དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1773154དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་1757924ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་དགུ་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་བཞུགས་ཏེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་གི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་བསྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུ་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་དེ་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་4560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུ་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེགས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་ཇོམ་ལགས། མ་ཇོམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡང་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀོད་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མ་ཀི་ཟེར་ཨིན་ལགས། མ་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་ཇོམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མ་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མ་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ། ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབས། ཨ་ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ང་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་མཇལ་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ཏེ་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡོད་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ད་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལ་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལ་བར་འགྱོ་འགྱོ་བ་བདུད་གཅོད་པའི་ལོ་རྒྱུས་མས་ལགས། ཨ་པའི་བདུད་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་བའི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིསཔ་ཁྱད་པར་ཅན་ཅིག་འོང་མས་ལགས། རྩིསཔ་ཁྱད་པར་ཅན་འདི་བྱོན་མི་འབདཝ་ད་ལུ་ཏེ་ཨ་ནི་དེ་ཚེ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་དབུ་རྐྱབ། ཕར་ལས་ག་ཅི་ལོ་བདུད་འདི་གིས་དབུ་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་མཇལ་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིསཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་ལུང་བསྟན་ཨ་ནི་སྦེ་འབད་ཞིནམ་ལས་དེ་ལས་རྩིསཔ་འདི་གིས་ཏེ་ནམ་སོངམ་ཅིག་རྩིསཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱད་ཁ་ཤོར་ཏེ་རྩིསཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ད་ཚུར་ལུ་ཏེ་བདུད་འདི་གིས་མི་ཟ་ནི་མེད་པས། ཏེ་རོགས་རྩིསཔ་འདི་ང་དང་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ཅིག་གི་ཨ་མ་ལུ་ཚོགས་མེན་པའི་ཚུལ་དུ་ཡོད་ཟེར་མས་པ་ལགས། དེ་ལས་ཁ་མར་ད་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལ་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ལྷོད་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ལྷོད་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དེ་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ཡར་ལ་ངར་མོ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ང་བཅས་ག་ར་བསྡོམས་ད་གོམ་པ་བདུན་ཡོད་པ་ལགས། ལགས་སོ། གོམ་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དེ་ཚེ་ཞག་དུས་བཏབ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གོམ་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་གི་མི་སེར་ཨིན་ལགས། དུད་འགྲོ་སྤྱི་འོག་གི་མི་སེར་འབདཝ་ད་ཏེ་གོམ་པ་བདུན་འདི་ག་ར་ལ་ལུ་ཅིག་ད་ཕར་གན་ངེ་ཚོ་ཆེན་པོའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རུང་མར་མཚམས་ར་གྱོན་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དེ་ཚེ་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་ད་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩྭ་འབྲོག་འདི་ཨིན་མས། ལ་ལུ་ལེགས་ཐོན་ཏེ་ཨ་ནི་བཟུམ་ཡིབ་འགྱོ་ཅིག་འབད་བ་ཅིན་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་ལགས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས། སྡོད་མི་འདུག་ལགས། ཨ་ནཱ་ལུ་ར་མི་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་ཏེ་རྩིག་པའི་མར་ཆུང་ཀུ་ཅིག་སྦེ་གྱང་ཁོག་ཡང་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ཚུ་ཨ་ཙི་ཚོར་སྣང་མ་རོགས་ཅིག་འོངམ་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འབྲེལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེས་ཤིང་ཟིན་གླང་འཐབ་ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་གཙང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་གི་གཉའ་གི་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་གི་ཨིན་ལགས། ད་ཁོང་གཉིས་ཀྱི་དེ་འདི་དུམ་གྲ་ཅིག་ནང་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་གྱལ་ཆུང་ཀུ་མེན་ལགས། གྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་འདི་ཨིན་ལགས། ཏེ་ད་ སྐྱེས་མིང་ཅིག་ཡོད། ཁྱེད་ནི་དར་དཀར་ལ་ཉ་རྒོད་ཀྱི་སྐེད་པ་བཅད་ནི་ཁྱེད་ནི་མ་བརྡབ་ནི། དར་དཀར་ལ་གི་ཉ་རྒོད་འདི་བརྡབ་ནི་སྨ་རེ་ལགས། བརྡབ་ཨིན་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་ཡ་རེ་ཌི་ན། རྒྱ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡར་བུང་ཡར་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་གི་ནི་སྦེ་ཨིན་ལགས། ད་ནཱ་གི་ཡང་ཡང་གི་འོག་ཏུ་དར་དཀར་ལ་ཡང་གི་དེ་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨ་ཙི་ག་ཕན་ཡུན་རིངམོ་ཅིག་མ་སོང་དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་འདྲེ་ས་ལུ་ལྷོད་པའི་རྟགས་མཚན་ལུ་རྒྱ་དང་རྗེས་འཇུག་གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་འདི་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིནམ་སྦེ་འདི་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་འདི་པར་བཏབ་ནི་བདའ་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་དོམ་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། དེམ་ད་ཅི་ཨ་ནཱ་ནཱ་ད་དེམ་འདྲོག་ཡི་ག་ལས་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་ཟེར་མི་ནང་ལུ་སྡོད་ཅི་ས་ཡ། འོ་ནི་ང་འབད་ས་ཏེ་ཏེ་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཡ། ད་རེས་ནཱ་མཐོང་མི་འོང་། ད་རེས་ནཱ་འདི་ཚུ་ང་ར་འོང་ར་ཅིག་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་ཏེ་ཡ། ཡར་འབདཝ་ད་ཁྱིམ་འབད་དེ་ནཱ་འབདཝ་ད་གུར་སྦེ་སྦེ་སྦེ། མི་མང་སྦེ་འོང་ལས་འོང་མི་མི་ཕུ་བོ་དེ་བ་ར་མི་ཨ་ཅག་པུ་ལ་ར་ནཱ་འོང་ནི་སྨོ་ད། ནཱ་འོང་ར་འོང་ར་ཏེ་ཕོ་ཅག་བདུན་འདུག་ཆེ་གོ་དེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་རེ་བཟུམ། ང་ཧེ་མ་ལས་མ་གོ་ལགས། མ་གོ་ལགས་ང་གིས། ག་དེ་རྐྱབ་མས། ཨ་ཕར་ལས་སྐད་དེ་ར་ནངས་པ་ང་བཅས་འགྱོ་ས་ལམ་ད་ལགས། འོ་ནི་མས། ཤོག་ཤོག། གི་ཅི་ཡ་གི་ཅི་ཡ། ག་ལེ་ག་ལེ་ག་ལེ་གི། ཏ་ས་ག་ཅི་མ་མི་འགྱོ་ཅི་མི་མ་མི་འགྱོ་ཅི་ད་ད་ངེ་ས་ཤོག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 ་ཨཔ་ཅིག་ཤོག་ཤོག། དེ་ཚེ་ཞྭ་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞྭ་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ན་བུ་ཨ་ཞང་བུ་ག་དེ་སྦེ་གདམ་ཆེ་ལགས། སོ་ར་ཅེ་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མེན་མས་ལགས། པ་ད་མ་ལགས་ཁ་སེམས་ལགས་ཁ་རྐྱབ་ནི་མས་ལགས། ཨིན་མས་ལགས། དོམ་ཨིན་ན་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཕྱེ་མི་ཚུགས་པས་ལགས། གནམ་སེམས་ཅན་མེན་མས། མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ལས་ད་འགྲོ་ར་འགྲོ་ཅི་ལགས། སོ་ར་ཅེ་ཅི་ལགས། ད་རེས་འབད་བ་ཅིན་ཞྭ་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལའི་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གིས་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། ལམ་ད་ལགས་འདི་མི་ཚུགས་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལིང་ལིང་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིངམ་སྦེ་ལགས། ཏེ་ནཱ་སེམས་ཤོ་སི་ཤོ་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུག་སྐྱ་ལུང་ཟེར་སླབ་མས་ལགས། ཨ་ཡ་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནི་ལས་ཐོན་ཏེ་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་འདི་ག་ཏེ་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་བཏོན་མི་ལོ་གཉིས་གསུམ་ཅིག་ཡར་སོང་གི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ན་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་ཟ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ན་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཏེ་རྩམ་དྲོ་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་འབབ་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ཚར་གཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་སྟེ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་སྦེ་ཏེ་གདོང་མར་ལྟ་དགོ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟ་དགོ་ཆུང་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་མགུ་ཁུ་འདི་གིས་སྦེ་འབད་ར་མི་ཚུགས་པས་ལགས། ཚ་ང་འཆམ་ཐེངས་མ་ཅིག་ག་འགྱོ་བཏུབ་ག་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཁྱེད་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁའི་མགུ་ཏོ་ཁར་ར་འགྱོ་ཚུགས་པས་ལགས་མེན་པས་ལགས། ཚར་གཅིག་ཚར་གཅིག་འགྱོ་ད་ཡོད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་གཅིག་ཚར་གཅིག་འགྱོ་ར་འགྱོ། ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་ཏེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གི་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གི་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གི་སྦེ་ང་བཅས་འགལ་རྐྱེན་ག་ནི་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གི་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབདཝ་ད་ལགས་སོ། དེ་ལས་དར་དཀར་ན་ཨི་ཙི་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་ཨི་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ན་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུན་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་སྤོག་ཏོ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དེ་མོ་ལ་གི་ཟམ་གསར་སྒྲུབ་ཡོད་མི་འདི་ལག་ལེན་གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་25ལས་ཚེས་4ལྟ་ཞིབ་འབད་ནི་ཨིནམ་ལས་བདེ་བ་ཐང་དང་བསམ་གྲུབ་ཆོས་གླིང་བར་ནའི་གཞུང་ལམ་འདི་སྤྱི་ཟླ་ལྔ་པའི་སྤྱི་ཚེས་25ལས་31ཚུན་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་བསམ་གྲུབ་ཆོས་གླིང་དྲུང་ཁག་འོག་གི་རྒེད་འོག་བཞི་གི་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། གྲངས་གཅོད་ལྟ་ཞིབ་རིམ་ལུགས། གྲངས་གཅོད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་གཅོད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་གཅོད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་གཅོད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་བསྡུས་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་གཅོད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་གཅོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་ མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁ་པར་གྱི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་གྲངས་བཅད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉུང་ཤས་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་ད་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་བཅད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་བཅད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་བཅད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་གྲངས་བཅད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། གྲངས་བཅད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། ཨོཾ་སྭསྟི། འགྱུར་མེད་སེང་ཁྲི་འདི་ལུ་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ད་རེས་སྤ་རོ་རིན་སྤུངས་རྫོང་གུ་ལུ་གསེར་ཏོག་གསརཔ་གཉིས་བཀལ་མི་དེ་བཀྲ་ཤིས་རབ་གནས་མཛད་གནང་ནུག། ལྟ་བཤལཔ་ལམ་སྟོན་པ་ཚུ་གིས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་དེ་ཡར་སེང་འབད་དགོ་པའི་སྐོར་ལས་ཞུ་བ་འབད། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་སློབ་དཔོན་གྱིས་ད་རེས་གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ད་རེས་སྤ་རོ་རིན་སྤུངས་རྫོང་གུ་ལུ་གསེར་ཏོག་གསརཔ་གཉིས་བཀལ་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དཔལ་ལྡན་ལྷ་མོ་གི་ལྷ་ཁང་དང་སྡེ་སྲིད་གཟིམ་ཆུང་གུ་ལུ་གསེར་ཏོག་དེ་ཡང་ཏེ་མི་དབང་རྒྱལ་ཡུམ་སྐུ་བགྲེས་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཕུལ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རིན་སྤུངས་རྫོང་གུ་ལུ་གསེར་ཏོག་དེ་ཡང་དབུ་རྩེ་ལུ་རྐྱངམ་ཅིག་བཀལ་ཏེ་ཡོདཔ་ཨིན་མས། ཨིན་རུང་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་རྫོང་དེ་གི་ལྷོ་དང་ནུབ་ཁ་ཐུག་ལུ་གསེར་ཏོག་གསརཔ་གཉིས་ཕུལ་གནང་ནུག། ཏེ་ད་རེས་ཀྱི་གསེར་ཏོག་དེ་ཡང་ཤར་དང་བྱང་ཁ་ཐུག་ལུ་བཀལ་ཡོདཔ་ཨིན་མས། ཏེ་སྤ་རོ་རིན་སྤུངས་རྫོང་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1644ལུ་བཞེངས་གནང་ནུག། སྔོན་མ་ཏེ་ང་བཅས་ར་གནམ་ལོ་2003ལུ་ཏེ་མར་ལས་ཏེ་སྟབས་མ་བདེཝ་ཏེ་དམག་འཐེན་ཏེ་སྡོད་པའི་འཕྲལ་ཐོག་མ་ལུ་ཏེ་མི་དབང་རྒྱལ་ཡུམ་མཆོག་གིས་སྦེ་ཏེ་དཔལ་ལྡན་ལྷ་མོ་གི་གནས་ཁང་འདི་གྲུབ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ཏེ་ང་བཅས་ར་ནད་ཡམས་ཏེ་ཀོ་བིཌ་19འདི་ཨིན་པས། ཏེ་ཀོ་བིཌ་19འདི་གི་ཏེ་ཐབས་ལམ་ལུ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཏེ་ང་བཅས་དུས་ཨ་རྟག་ར་ཏེ་དཔལ་ལྡན་ལྷ་མོ་གི་ཏེ་གསོལ་མཆོད་ཕུལ་བཅུག། ལྷ་མོ་གཏོར་བཅོས་བརྒྱ་རྩ་གནང་བཅུག། དེའི་ནང་ཏེ་ཉིན་ལས་ཏེ་ལྷ་མོ་བ་མཆོད་ལ་སོགས་པ་གནང་བཅུག། ད་ད་རེས་ཏེ་ཨ་ནི་ལས་རྒྱལ་ཁ་ཐོབ་པའི་གི་ཏེ་རྟགས་དང་མཚན་མ་བཟུམ་ཅིག་སྦེ་ཏེ་མི་དབང་རྒྱལ་ཡུམ་མཆོག་གིས་སྦེ་ཏེ་ད་ལྷ་མོ་གི་ཏེ་གཡུལ་རྒྱལ་དཔལ་ལྡན་ལྷ་མོ་གཡུལ་རྒྱལ་གྱི་ཏེ་གཡུལ་ཐོག་ལུ་ཏེ་ད་གསེར་ཏོག་འདི་བཀལ་གནང་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་དམིགས་བསལ་སྦེ་ད་ང་བཅས་ར་ཨ་ནི་གསེར་ཏོག་ཐེངས་མ་རེ་བཀལཝ་ད་ལུ་ཏེ་རྒྱལ་ཁབ་སྐྱོང་མི་གི་ཏེ་རྒྱལ་པོའི་གི་མངའ་ཐང་འདི་ཚར་རེ་རྒྱས་པས་ཟེར། ད་ནི་མངའ་ཐང་ཚར་རེ་རྒྱས་པའི་ངང་ལས་ཏེ་ཁམས་གསུམ་དབང་དུ་བསྡུ། སྲིད་གསུམ་ཟིལ་གྱིས་གནོན་ཏེ་གི་སྦེ་ཏེ་གཞན་སྡེ་ཕ་རོལ་པོ་ཐམས་ཅད་རང་གི་དབང་དུ་བསྡུ་ཚུགས་པའི་གི་ཏེ་ནུས་པ་ཨ་ནི་སྦེ་བྱུངམ་ཨིན་ཟེར་གསེར་ཏོག་གི་ཕན་ཡོན་ཨ་ནི་སྦེ་ཤེས་ནི་འདུག། ཏེ་དེ་འབད་ནི་འདི་གིས་ད་སྤྱིར་གྱིས་ང་བཅས་ར་ཏེ་འཛམ་བུ་གླིང་ལྷག་པར་དུ་འབྲུག་རྒྱལ་ཁབ་དེ་ནང་ཏེ་ཉིད་ལས་སྤ་རོ་བར་སྐོར་ཚོ་དྲུག་ལུ་ཏེ་གསེར་ཏོག་གཅིག་མེན་མེན་གཉིས་གཉིས་ར་ཨ་ནི་སྦེ་བཀལ་གནང་མི་ག་ལས་ཏེ་ག་ཅི་ར་འབད་ས་ཅི་རུང་ར་ཏེ་སྔར་བ་ལྷག་པའི་ལེགས་ཤོམ་བྱུང་སོང་། འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱི་ངོ་ཚབ་གསརཔ་ཨན་དྲེ་ཡ་ཇེམསི་གིས་ཏེ་ད་རེས་མོ་ར་གི་ངོ་སྤྲོད་ཡིག་ཆ་ཚུ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་ལུ་ཕུལ། ཏེ་ངོ་ཚབ་དེ་གིས་འབྲུག་ལུ་མ་འོངས་པའི་གི་ཧེ་མ་རྒྱལ་སྤྱིའི་ཨ་ལུའི་མ་དངུལ་གྱི་རྒྱལ་ཡོངས་མཐུན་འབྲེལ་ཚོགས་ཆུང་ནང་ལུ་གཙོ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་རྒྱལ་སྤྱིའི་ཨ་ལུའི་མ་དངུལ་གྱིས་སྤྱི་ལོ་1974ལུ་འབྲུག་ལུ་འཐུང་ཆུ་བཀྲམ་སྤེལ་གྱི་ལས་རིམ་ནང་ལུ་རྒྱབ་སྐྱོར་འབད་ནི་འགོ་བཙུགས་པའི་གི་ཤུལ་ད་ལྟོ་ཡང་འབྲུག་མི་ཚུ་གི་ཏེ་མི་ཚེའི་གནས་སྟངས་ཡར་དྲག་གཏང་ནི་གི་དོན་ལུ་རྒྱབ་སྐྱོར་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱི་ཡིག་ཚང་འདི་ཡང་སྤྱི་ལོ་1990ལུ་གཞི་བཙུགས་འབད་ནུག། རྒྱལ་ཁབ་ནང་ལུ་ནད་ཡམས་འདི་གིས་བྱེམ་སྦོམ་ཤོས་ཅིག་ལྟ་བཤལ་ལས་སྡེ་ལུ་ཕོག་སྟེ་ཡོདཔ་ཨིན་རུང་ཏེ་ཁྲལ་གྱི་སྙན་ཞུ་དང་འཁྲིལ་བ་ཅིན་ལྟ་བཤལ་ལས་སྡེ་འདི་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་ལྟ་བཤལ་གོང་འཕེལ་གྱི་དོན་ལས་ལྟ་བཤལ་གྱི་སྲིད་བྱུས་ཚུ་བསྒྱུར་བཅོས་འབད་དེ་ཡོད་རུང་ལྟ་བཤལ་ལམ་སྟོན་པ་ཚུ་ཏེ་ད་ལྟོ་ཡང་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་ཚུ་གནས་ཚད་གཅིག་བཟོ་ཡོད་མི་འདི་གུ་ར་ལཱ་འབད་དོ་ཡོདཔ་སྦེ་བཤད་ཅི། ཏེ་འདི་གིས་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཁོང་གི་འཐུས་འདི་ཡར་སེང་འབད་དགོ་པའི་གི་སྐོར་ལས་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་ད་རེས་ལྟ་བཤལ་ལམ་སྟོན་པ་མང་ཤོས་ཅིག་གིས་ར་ཉིན་ལྟར་གྱི་འཐུས་འདི་ལྟ་བཤལ་གྱི་མི་ཁུངས་དང་ཁོང་རྒྱལ་ཁབ་ནང་སྡོད་ནི་གི་དུས་ཚོད་དེ་ལས་ལྟ་བཤལ་གྱི་གྱངས་ཁ་དང་བསྟུན་ཉིནམ་རེ་ནང་ལུ་འཐུས་དངུལ་ཀྲམ་1500་ལས་2000་གི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཚོགས་པའི་ཁྲི་འཛིན་གྱིས་སླབ་མི་ནང་ད་ལྟོ་ལྟ་བཤལ་ལམ་སྟོན་པ་ཚུ་གིས་ཐོབ་མི་འཐུས་འདི་ཉུང་ར་ཉུངམ་སྦེ་ཟེར་བཤད་ཅི། དེ་ཡང་ཁོང་གིས་ཐོབ་མི་འཐུས་འདི་ནང་ལས་བརྒྱ་ཆ་80་དེ་ཅིག་བཟའ་འཐུང་དང་ཞག་སྡོད་ས་ལས་ཕར་ཟད་འགྲོ་གཏང་དགོ་དོ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་ལྟ་བཤལ་ལམ་སྟོན་པ་ཚུ་ལུ་ཟད་འགྲོ་གི་དོན་ལས་ཁྱད་རིག་གི་འཐུས་ཚུ་སྤྲོད་དོ་ཡོད་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་སྤྲོད་དོ་མེདཔ་སྦེ་བཤད་ཅི། There is actually a competition among the tour operators. ལྟ་བཤལ་ལས་སྡེ་ཚུ་གི་བར་ན་དོ་འགྲན་ཚུ་འབད་དེ་ར་ཡོད། དེ་ཡང་ཁོང་ལྟ་བཤལ་ལས་སྡེ་ཚུ་གིས་འགྲོ་སོང་མར་ཕབ་འབད་ནི་གི་དོན་ལས་ཟ་ཁང་དང་ལྟ་བཤལ་ལམ་སྟོན་པ་ཚུ་ལས་ཐབས་ལམ་ཚུ་བཏོན་ཏེ་བཏོགཔ་མས། ཏེ་ལྟ་བཤལ་ལས་སྡེ་ལ་ལུ་ཅིག་གིས་ལམ་སྟོན་པ་ཚུ་ལུ་འཐུས་དངུལ་ཀྲམ་1000་སྦེ་ཡང་སྤྲོད་མི་འདུག། As less as 1,000 ngultrum. ཏེ་གནད་དོན་འདི་གི་སྐོར་ལས་ཚོགས་པ་དེ་གིས་ལྟ་བཤལ་ལས་ཁུངས་དང་ལྟ་བཤལཔ་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་འདུག། ད་རུང་ལྟ་བཤལ་ལམ་སྟོན་པའི་འཐུས་ཡར་སེང་འབད་མི་དེ་གིས་ལྟ་བཤལ་ལམ་སྟོན་པ་ཚུ་གི་ཁྱད་རིག་གི་ཞབས་ཏོག་དེ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། དེ་གིས་སྦེ་ལྟ་བཤལ་ལམ་སྟོན་པ་ཚུ་ལུ་ཉིནམ་རེ་ནང་འཐུས་ཉུང་ཤོས་ར་དངུལ་ཀྲམ་2000་སྤྲོད་དགོཔ་ཨིན་མས། Now the ST have been raised from 65. ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་འདི་ལྟ་བཤལཔ་རེ་ལུ་ཌོ་ལར་65་འབད་ས་ལས་ད་རེས་ཌོ་ལར་200་ལུ་ཡར་སེང་འབད་ཡོདཔ་མ་ཚད་རྒྱ་གར་གྱི་ལྟ་བཤལཔ་རེ་ལས་ཞག་རེ་ནང་དངུལ་ཀྲམ་1200་རེ་ལེན་དོ། དེ་ལུ་བལྟ་བ་ཅིན་ལྟ་བཤལ་ལམ་སྟོན་པ་ཚུ་ལུ་ཡང་འཐུས་ཡར་སེང་འབད་དགོཔ་འདུག། དེ་གིས་སྦེ་ལྟ་བཤལ་ལས་སྡེ་ཚུ་གིས་ཡང་ཁྱད་རིག་གི་དོན་ལུ་ད་རེས་ནངས་པའི་ལམ་སྟོན་པ་ཚུ་བ་ཉམས་མྱོང་ཡོད་པའི་ལྟ་བཤལ་ལམ་སྟོན་པ་ཚུ་ལེན་འོང་ཟེར་མནོཝ་མས། Professional and seasoned guides rather than, you know, fresh guides. གའིཌ་འདི་ཚུ་འདི་ཅིག་ལས་འབད་བ་ཅིན་འདི་བྷུ་ཊཱན་གྱི་ཨེམ་བ་སེ་ཌར་ཨིན་ཟེར་འདི་སྨོ་ལགས། དེ་འབདཝ་ད་ལུ་མང་ཤོས་གའིཌ་འདི་ར་ང་བཅས་ནི་ཨན་ཌར་པེཌ་སྦེ་ལགས། ཌི་ཨེསི་ཅིག་ལས་ཐོབ་ནི་མེན་པ་ལགས། མང་ཤོས་ར་ང་བཅས་4000གའིཌ་ནང་ལས་ཅིག་ཨོལ་མོསཊ་3000་དེ་ཅིག་འདི་ཕི་རི་ལེནསི་གའིཌ་སྦེ་ཡོད་པ་ལགས། ཨ་ནི་འབདཝ་ད་ལུ་ཏོལབ་ཐོབ་ནི་མེད་ཟེར་ཏེ་ཌི་ཨེསི་ཉུང་འབད་ནི་འདི་གིས་ཨ་ནི་ཚུ་ལས་ལྷག་བཏངམ་མས་ལགས། 1200་དེ་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མས་ལགས་མངམ་ར། ཏེ་ཨ་ནི་འབད་ནི་འདི་གིས་པར་ཌེ་ལུ་2000་སྦེ་བཟོ་བ་ཅིན་ང་བཅས་ར་ནཱ་ཌི་པཱརཊ་མེནཊ་ཨོཕ་ཊུ་རི་ཛམ་དང་གའིཌ་ཨེ་སོ་སི་ཨེ་ཤཱན་གྱིས་གཅིག་གིས་སྦེ་ཨ་ནི་ག་ཅི་གཅིག་གཅིག་གིས་སྦེ་ཁ་སླབ་སྦེ་སྦེ་བཟོ་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། ད་རེས་རྒྱལ་ཁབ་ནང་ལྟ་བཤལ་ལམ་སྟོན་པ་འབད་ནི་གི་ཆོག་ཐམ་ཡོད་མི་མི་1700་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ལྟ་བཤལ་ལས་ཁུངས་ཀྱིས་འགོ་འདྲེན་འཐབ་མི་ལྟ་བཤལ་ལམ་སྟོན་གྱི་ཆོས་རྒྱུགས་ནང་ལས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ཚོགས་མི་དབང་འདུས་ཕོ་བྲང་རྫོང་ཁག་ཚོགས་འདུ་གིས་ཨ་ཐང་རྒེད་འོག་ནང་ལུ་ཡོད་པའི་ཕེ་ཏ་ཁ་སློབ་གྲྭ་ཆུང་བ་དང་བྱེ་ནང་རྒེད་འོག་ནང་ལུ་ཡོད་པའི་ཁོ་ཐོག་ཁ་སློབ་གྲྭ་ཆུང་བ་འདི་ཡར་སེང་འབད་ནི་གི་འོས་འབབ་ག་དེ་སྦེ་ཡོདཔ་ཨིན་ན་ཏེ་ཞིབ་དཔྱད་ཅིག་འབད་དགོ་པའི་གྲོས་ཐག་བཅད་དེ་འདུག། ཏེ་དེ་ཡང་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་སློབ་གྲྭ་འདི་གཉིས་ནང་ལུ་སློབ་ཕྲུག་བཙུགས་ནི་གི་དོན་ལས་མི་རློབས་ལངམ་སྦེ་ཡོདཔ་མ་ཚད་གཞི་རྟེན་མཐུན་རྐྱེན་ཚུ་ཡང་ཡོདཔ་སྦེ་ཞུ་ཡི་གི་ཤུལ་ལུ་གྲོས་ཐག་བཅད་ནུག། སློབ་གྲྭ་འདི་ནང་ལུ་ལོ་རེ་ཆ་ར་ཏེ་སློབ་ཕྲུག་ཨ་ལུ་གི་གྱངས་ཁ་འདི། བྱེ་ནང་རྒེད་འོག་གི་དམངས་མི་དངོས་གྲུབ་ཀྱིས་ཞུ་མི་ནང་ཁོ་ཐོག་ཁ་སློབ་གྲྭ་ཆུང་བ་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོཝ་མས་ཟེར་ཨིན་མས། ད་རུང་ཁོ་གིས་ཞུ་མི་ནང་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་ཚུ་ཡང་མ་ལང་ལངམ་སྦེ་ར་ཡོདཔ་ཨིན་མས། ཏེ་སློབ་གྲྭ་ཡར་སེང་འབད་མི་འདི་གིས་བྱེ་ནང་དང་རི་བོ་ས་རྒེད་འོག་གཉིས་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས། དེ་བཟུམ་སྦེ་ཨ་ཐང་རྒཔོ་དང་ཟླ་དཀར་རྒཔོ་གིས་ཡང་རྫོང་ཁག་ཚོགས་འདུ་ནང་ཕེ་ཏ་ཁ་སློབ་གྲྭ་ཆུང་བ་འདི་ཡང་ཡར་སེང་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སློབ་གྲྭ་འདི་ནང་གི་སློབ་ཕྲུག་ཚུ་སློབ་རིམ་དྲུག་པ་མཐར་འཁྱོལ་བའི་གི་ཤུལ་མ་དྭངས་ཆུ་རྒེད་འོག་ནང་ཡོད་པའི་ནོར་བུ་སྡིངས་འབྲིང་རིམ་སློབ་གྲྭ་འོག་མ་དང་ཉི་ཤོ་རྒེད་འོག་ནང་ཡོད་པའི་བསམ་གཏན་སྒང་འབྲིང་རིམ་སློབ་གྲྭ་གོང་མའི་ནང་བཏང་དོ་ཡོདཔ་ཨིན་མས། རྒཔོ་གཉིས་ཀྱིས་ཞུ་མི་ནང་ཁོང་གི་རྒེད་འོག་ཚུ་ནང་གློག་མེ་འཕྲུལ་ཁང་གཉིས་དང་གཞན་མི་ལས་སྡེ་ཚུ་ཡང་ཡོདཔ་ལས་སློབ་ཕྲུག་འཛུལ་མི་གི་གྱངས་ཁ་ཡང་ལངམ་སྦེ་ར་ཐོན་འོང་ཟེར་ཨིན་མས། ང་བཅས་ཨ་ཐང་དང་ཟླ་དཀར་གྱི་སློབ་རིམ་དྲུག་པ་མཐར་འཁྱོལ་མི་གི་ན་གཞོན་ཚུ་ཕྲང་ཕྲང་ཚུ་ར་ཡར་ནོར་བུ་སྡིངས་ཀྱི་གསར་པ་ནང་ལུ་འགྱོ་དགོ་པས། ནོར་བུ་སྡིངས་སློབ་གྲྭ་འབའ་རིམ་ནང་འགྱོ་དགོ་པས། ཨ་ནི་འབདཝ་ད་ལུ་སློབ་ཕྲུག་ཚུ་ད་ལྟོ་སོ་སོ་རང་གི་ཕམ་དང་གཅིག་ཁར་འབྲེལ་བ་འཐབ་དུས་ཚར་གཅིག་ཏེ་ད་མ་ལས་སྦེ་རང་གི་ཕམ་ལས་ཐག་རིང་ས་འགྱོ་བའི་སྒང་ལས་མངམ་ར་སེམས་མ་དགའ་བར་ཏེ་གཡུས་ཁ་ལུ་ཐོན་སྡོད་མི་གི་ཏེ་ད་ན་གཞོན་དཔེ་ཆ་ལྟ་མ་ཚུགས་པར་གཡུས་ཁ་ལུ་མི་གི་གྱངས་ཁ་དེ་མངམ་ར་ཨ་ནི་ལས་བརྟེན་བྱུང་དེས། ཨིན་རུང་རྫོང་ཁ་ཤེས་རིག་འགོ་དཔོན་འོགམ་གིས་ཞུ་མི་ནང་ཕེ་ཏ་ཁ་སློབ་གྲྭ་ཆུང་བ་འདི་ཡར་སེང་འབད་བ་ཅིན་དགའ་སེལ་ལུ་འབྲིང་རིམ་སློབ་གྲྭ་གོང་མ་དང་ནོར་བུ་སྡིངས་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་ལུ་ཐོ་ཕོག་འོང་ཟེར་ཨིན་མས། དེ་མ་ཚད་ད་ལྟོ་ཚུན་ཚོད་ཀྱི་བར་ན་དེ་ནང་ལས་ཕར་གཞི་རྟེན་མཁོ་ཆས་བཙུགས་ཏེ་ཡོད་མི་ཚུ་ཡང་འཕྲོ་བརླག་འགྱོ་ནིའི་ཉེན་ཁ་འདུག་ཟེར་ཨིན་མས། དེ་བཟུམ་སྦེ་ཁོ་ཐོག་ཁ་སློབ་གྲྭ་ཆུང་བ་འདི་ཡར་སེང་འབད་ནི་གི་ཐད་ཁར་ཡང་ཤེས་རིག་ལས་ཚན་གྱི་ཁ་ཐུག་ལས་མ་འོངས་པའི་ནང་སློབ་ཕྲུག་འཛུལ་མི་གི་གྱངས་ཁ་ཚུ་ལངམ་སྦེ་ར་འོང་ག་སྨོ་ཟེར་བའི་ཚ་གྱང་ཡོདཔ་ཨིན་མས། སྤུ་ན་གཙང་ཆུ་ལས་འགུལ་འདི་ལོ་ལྔ་གི་ནང་ལུ་ལོ་དང་པ་ཅིག་གི་ཤུལ་ལས་མཇུག་བསྡུ་བའི་སྐབས་སུ་ལས་ཏེ་འདི་ནང་ལས་ཨ་ལོ་དོ་རུང་སྡོད་ས་ཚུ་ར་འོང་ག་ཟེར་མི་འདི་གི་དོགས་པ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ལས་ལེགས་ཤོམ་སྦེ་ཞིབ་འཚོལ་འབད་ཞིནམ་ལས་ཏེ་ང་བཅས་ཀྱིས་ཞུ་བ་འདི་ལྷན་ཁག་ནང་ལུ་ཏེ་ཕུལ་ར་ཕུལ་ནི། རྒེད་འོག་བཞི་དང་ཤེས་རིག་སྡེ་ཚན་མཉམ་རུབ་ཀྱི་ཐོག་ལས་འབད་ཞིནམ་ལས་ཏེ་མི་རློབས་ཀྱི་ཚད་གཞི་འབད་རུང་སློབ་ཕྲུག་གི་ཚད་གཞི་འབད་རུང་མང་ཉུང་ལོ་10དང་15གི་བར་ན་ལུ་སློབ་གྲྭ་འདི་གིས་མི་སྡེ་ལུ་ག་དེ་སྦེ་ཕན་ཐོགས་ནི་ཨིན་མ་གི་ཨིན་ན་མེན་ན་གི་ཏེ་ཞིབ་འཚོལ་ཅིག་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ཏེ་སྙན་ཞུ་ཅིག་ཏེ་ཕུལ་གནང་ཟེར་ལགས། དེ་དང་གཅིག་ཁར་ཕེ་ཏ་ཁ་སློབ་གྲྭ་ཆུང་བའི་སློབ་ཕྲུག་ཚུ་སློབ་རིམ་དྲུག་པ་མཐར་འཁྱོལ་བའི་ཤུལ་མ་གཞན་མི་སློབ་གྲྭ་ཚུ་ནང་འགྱོ་ནི་གི་ཐད་ཁར་ཚ་གྱང་ལངས་ཏེ་ཡོདཔ་ཨིན་མས། ང་བཅས་ཨ་ནི་ཨ་ནཱ་ལས་ཕར་ད་འགྱོཝ་ད་འདི་ང་བཅས་ཀྱི་ཆ་རོགས་འདི་ཚུ་ཨ་ནི་འབྲེལ་བ་འཐབ་མི་བཏུབ་པས། མེན་པ་ཅིན་ང་བཅས་ཧོསི་ཊེལ་འགྱོ་ནི་ཨིན་མས་ལགས། དེ་ལས་ང་བཅས་ཀྱི་ཕམ་གཅིག་ཁར་འབྲེལ་བ་འཐབ་མི་ཚུགས་མས་ལགས། ཀི་ལཱསི་ཆུང་ཀུ་ཁ་ལས་ར་ཨའི་དང་ཨ་པ་གིས་གའིཌ་འབད་འབད་ར་འོངམ་ཨིན་ལགས། སློབ་གྲྭ་སོ་སོ་ནང་འགྱོ་བ་ཅིན་ད་རུང་གའིཌ་འབད་མི་གའིཌ་མེད་ཟེར་ཞུ་ནི་ལགས། ཨ་ནི་འབད་ནི་གིས་ང་བཅས་དཔེ་ཆ་འདི་ལྷབ་མི་ཚུགས་ནི་མས་ཟེར་ཞུ་ནི་ཨིན། སློབ་གྲྭ་སོ་སོ་ནང་འགྱོ་བ་ཅིན་ད་ང་ར་གི་འདི་ལོ་ན་ཆུང་ཀུ་འབད་ནི་དེ་གིས་དཔེ་ཆ་ཨ་ཙི་ལེགས་ཤོམ་སྦེ་ལྟ་མི་ཚུགས་ནི་མས་ལགས། ལཱ་གཡོག་ཚུ་ག་ར་ཕམ་ཚུ་གིས་འབད་ནི་དེ་གིས་ང་ར་གིས་ག་དེ་འབད་ཚུགས་ག་འོང་མནོ་བའི་ཚ་གྱང་ཡོད་ལགས། ནཱ་ཕེ་ཏ་ཁ་སློབ་གྲྭ་ཆུང་བ་གི་སློབ་གྲྭའི་བདག་སྐྱོང་གིས་བཀོད་དོ་བཟུམ་འབད་བ་ཅིན་ནཱ་ལུ་མ་འོངས་པའི་ནང་སློབ་གྲྭ་རྒྱ་སྐྱེད་འབད་དགོ་དེ་ར་འབད་ས་ཅི་རུང་སློབ་གྲྭའི་སློབ་ཁང་ཚུ་དུམ་གྲ་རེ་རྐྱབ་དགོ་མ་ཤེས། དེ་མེན་པ་ཅིན་གཞན་མི་གི་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ཡོདཔ་མ་ཚད་ས་གོ་ཡང་གོ་ཡངས་ཏོག་ཏོ་སྦེ་ར་ཡོདཔ་ལས་སློབ་གྲྭ་འདི་ཡར་སེང་འབད་ནི་ལུ་འོས་འབབ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་ཨ་པའུ་ཟེར་མི་ཨའིསི་ཀྲིམ་འཕྲུལ་ཁང་ཅིག་གཞི་བཙུགས་འབད་དེ་ཡོདཔ་ལས་ཏེ་ད་ལས་ཕར་དགེ་ལེགས་ཕུག་དང་གསར་སྤང་གི་ཚོང་པ་ཚུ་ཨའིསི་ཀྲིམ་ཉོ་བར་ས་མཚམས་ཕྱི་ཁར་འགྱོ་དགོཔ་མ་ཐོནམ་འདུག། ཏེ་དུས་ཅི་སྤྱི་ཟླ་གསུམ་པའི་ནང་ལས་བཟོ་ནི་འགོ་བཙུགས་མི་ཨའིསི་ཀྲིམ་ཚུ་ཏེ་དགེ་ལེགས་ཕུག་དང་གསར་སྤང་ལུ་ཡོད་མི་ཚོང་ཁང་ཚུ་ནང་ཚུན་ཚོད་ར་ཚོང་འབྲེལ་འཐབ་པར་འབག་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་དང་གསར་སྤང་ཁྲོམ་ཁར་ཚོང་རྐྱབ་མི་ཚུ་ཨའིསི་ཀྲིམ་ཚོང་འབྲེལ་འཐབ་ནི་གི་དོན་ལས་ཐོན་སྐྱེད་འདི་ལཱ་ཁག་སྦེ་ས་མཚམས་ཕྱི་ཁ་ལས་ལེན་པར་འགྱོ་མ་དགོཔ་ཐོན་ཏེ་འདུག། ཏེ་ཚོང་པ་ཚུ་གིས་སླབ་མིའི་ནང་ཕྱི་ལས་ནང་འདྲེན་འཐབ་མི་དང་ནང་འཁོད་ལས་ཐོན་མི་ཨའིསི་ཀྲིམ་གཉིས་ཀྱི་བར་ན་ཁྱད་པར་མེད་པའི་ཁར་ནང་འཁོད་ལས་ཐོན་མི་འདི་གིས་ཁེབ་ས་ཡང་སྦོམ་སྦེ་ར་བཟོ་ཚུགས་པས་ཟེར་བཤད་ཅི། किन जानु पर्दैन रहेछ उनीहरूको छेउमा, एउटा कुरा। ཨའིསི་ཀྲིམ་འདི་ལཱ་ཁག་སྦེ་ཁོང་འབད་སར་ལེན་པར་འགྱོ་མ་དགོ་པར་ཁྱིམ་གྱི་སྒོ་ཁར་ཚུན་ཚོད་བསྐྱལ་བར་འོངམ་མས། འདི་གིས་སྦེ་ཟད་འགྲོ་མར་ཕབ་འབད་ནི་ནང་ཕན་ཐོགས་འདུག། त्यो चार्ज किन त्यो फाइदामै आउँदैछ। ཁྲལ་ཁྲི་འདི་ཕྱི་ཁ་གི་འོང་མི་འདི་ཚུ་འདི་ང་བཅས་འགྱོཝ་ད་ཁྲལ་ཁྲི་འབག་ནི་མེད་པ་ལགས། ཨ་ནི་འབད་ནི་འདི་གིས་ནཱ་འདི་འཛུགས་ད་འཛུགས་ད་འོངམ་མས་ལགས། ཀྲིག་ཀྲིག་ཀྲིག་ཀྲིག། ཏེ་ང་བཅས་ར་འགྱོ་མ་དགོ་ནི་འདི་གིས་ཨ་ཙི་ཁྱད་པར་འདི་སྦོམ་ར་འདུག་ཟེར་ཞུ་ནི་ལགས། ཏེ་ཨའིསི་ཀྲིམ་ཚོང་འབྲེལ་ནང་ལཱ་འབད་མི་རོ་ཧིད་སུ་བེ་འདི་གིས་སླབ་མིའི་ནང་ཁོང་གིས་ཨའིསི་ཀྲིམ་ཚུ་གཟའ་སྤེནམ་ལས་ཟླཝ་ཚུན་ཚོད་བཟོ་སྟེ་གཟའ་མིག་དམར་ལས་པ་སངས་ཚུན་དགེ་ལེགས་ཕུག་དང་གསར་སྤང་ལུ་ཁྱིམ་བགོ་བཤའ་རྐྱབ་སྟེ་ཚོང་འབྲེལ་འཐབ་པར་འབག་དོ་ཟེར་བཤད་ཅི། ཨའིསི་ཀྲིམ་ཚུ་ཡང་དགེ་ལེགས་ཕུག་ཨོམ་སྡེ་ཚན་ནང་ལས་བདུན་ཕྲག་རེ་ནང་ཨོམ་ལི་ཊར་60ལྷགཔ་ཅིག་ལེན་ཏེ་བཟོ་དོ་ཡོདཔ་ཨིན་མས། མ་གི་འདི་བར་ན་བར་ན་བྲོ་ཀར་འདི་ཚུ་མངམ་ཐོན་མས་པ་སར། ཏེ་ཌི་ལར་འདི་ཚུ་ཨེཌ་འགྱོ་སྟེ་འགྱོ་སྟེ་འབདཝ་ད་ལཱསཊ་ཀསི་ཊ་མར་གྱི་ཚོང་དཔོན་གྱིས་ཉོཝ་ད་འདི་ཨ་ཙི་རེ་ཁོང་ནང་པར་སེནཊ་འདི་ལོ་འགྱོཝ་མས་ལགས་སར། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ཀྱི་འདི་ཌི་ལར་འདི་ཚུ་མེད་ལགས་སར། མ་བར་ན་ང་བཅས་ཀྱིས་ཌའི་རེཀཊ་པྲོ་ཌག་ཤཱན་འབད་སྦེ་ཕེཀ་ཊི་རི་ནང་ར་ཌིསི་ཊྲི་བིའུཊ་འབད་འོང་ལགས་སར། ཨ་ནི་འབད་ནི་འདི་ཚོང་དཔོན་འདི་ཚུ་ལུ་འདི་ཨ་ཙི་ཅིག་པྲོ་ཕིཊ་ང་བཅས་ཀྱི་ནང་ཡོད་ཟེར་སླབ་ནི། ཕེ་མི་ལི་པེཀ་ཟེར་ཅིག་ཡོད་ལགས། དེ་འདི་ཨ་ཙི་ཅིག་སྦོམ་སྦེ་ཡོད་ལགས། དེ་ལས་མི་ནི་ཕེ་མི་ལི་པེཀ་ཟེར་ཅིག་ཡོད་ལགས། ཨ་ནི་འདི་ཀེ་ཇི་ཕྱེད་དེ་ཅིག་ལགས། ཕེ་མི་ལི་པེཀ་གི་འདི་ཀེ་ཇི་2དེ་ཅིག་ཐོནམ་མས་ལགས། དེ་ལས་ཅིག་འདི་ང་བཅས་ཀོ་པལ་ཟེར་ཡོད་ལགས། དེ་ལས་མི་ནི་ཀོ་པལ་ཡང་ཡོད་ལགས། ང་བཅས་ཨ་ཙི་ཆེ་ཆུང་ཆེ་ཆུང་སྦེ། དེ་ལས་ཨིན་ཌི་བི་ཇུ་ཨལ་ཟེར་ཀབ་ཅིག་ཡོད་ལགས། དེ་ལས་ཨ་ནཱ་ལས་འོག་ལུ་ང་བཅས་ཀབ་ཅིག་ཡོད། དེ་ལས་མི་ནི་ཀབ་ཟེར་ཅིག་ཡོད། དེ་ལས་ཨ་ནཱ་ལས་པོབ་སི་ཊིག་ཟེར་ལགས། ཨ་ནི་རྣམ་པ་འདི་ཨ་ནེམ་ཅིག་ཡོད། ཨའིསི་ཀྲིམ་གྱི་འཕྲུལ་ཁང་དེ་ཡང་ལས་འགུལ་བྱུང་བའི་གོང་འཕེལ་མ་དངུལ་གྱི་དངུལ་ཀྲམ་ས་ཡ་13ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། ཏེ་འཕྲུལ་ཁང་དེ་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་གནམ་ལྷ་ཨེཕ་སི་དང་རྩི་རང་ཨེཕ་སི་གི་བར་ན་རྩེད་འགྲན་འབད་ཡི། དེ་ཁར་གནམ་ལྷ་ཨེཕ་སི་གིས་བར་མཚམས་མ་ལེན་མི་གི་ཧེ་མ་གོལ་གཅིག་དང་དེ་བར་མཚམས་ཀྱི་ཤུལ་ལས་གོལ་གཅིག་འབདཝ་ད་བསྡོམས་ཀྱིས་གོལ་གཉིས་བཙུགས་ཏེ་རྩི་རང་ཨེཕ་སི་ལས་རྒྱལ་ཁ་ཐོབ་ཅི། ཨིན་རུང་རྩི་རང་ཨེཕ་སི་གིས་བར་མཚམས་ཀྱི་ཤུལ་ལས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་འབདཝ་ལས་གནམ་ལྷ་ཨེཕ་སི་གིས་ཡང་ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་དང་སྐུ་འགྲན་ཟླ་ཐོབ་ཡོད་རུང་གོལ་མང་ཉུང་གི་ཁྱད་པར་ཆགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ནངས་པ་གི་རྩེད་འགྲན་འདི་བསྟན་སྲུང་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་སྡེ་ཚན་གཉིས་ཀྱི་བར་ན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ཏེ་འདི་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་སྤྱི་ཟླ་བདུན་པའི་ནང་ལས་ཏེ་འགོ་འདྲེན་འཐབ་ནི་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འབྲུག་པའི་ཀྲོབ་མདའ་རྐྱབ་མི་གི་ཏེ་རྩེད་རིགས་སྡེ་ཚན་ནང་ལས་ཀུན་ལེགས་སྒྲོལམ་གྱིས་པེ་ར་སི་པོརཊ་ཝརལཌ་ཀབ་ཟེར་མི་འཛམ་གླིང་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སའུཐ་ཀོ་རི་ཡ་ལུ་ལྷོད་དེ་འདུག། ཏེ་མོ་གིས་རྒྱལ་སྤྱི་གི་གནས་ཚད་ཁར་ལུ་འགོ་དང་པ་ར་སྤྱི་ལོ་2018ལུ་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ལས་རིམ་ནང་ལུ་བཅའ་མར་གཏོགས་པའི་གི་ཤུལ་ད་རེས་ཀྱི་རྩེད་རིགས་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་ཀུན་ལེགས་ཀྱིས་སླབ་མི་ནང་ལུ་མོ་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ཚུགས་པའི་གི་རེ་བ་ཡོད་ཟེར་ཨིནམ་ད་རྩེད་རིགས་འགྲན་བསྡུར་འདི་ཡང་གཟའ་པ་སངས་ལས་འགོ་བཙུགས་ནི་ཨིན་མས། ད་ན་ཧིང་གཞེས་ཧིང་འདི་དང་ཐེངས་དང་པ་སྦེ་འབད་ནི་འདི་གིས་ད་ནང་སེམས་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ན་ཧིང་གཞེས་ཧིང་དང་ཕྱདཔ་ད་ད་སྦྱང་བ་མང་ཏོག་ཏོ་སྦེ་ར་འབད་ཡི་སྨོ་ལགས། དེ་བཞིན་ཏེ་ད་ང་ར་གི་རེ་བ་འདི་ད་དྲག་ཤོས་བརྒྱད་ནང་ཚུད་ཚུགས་པའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྦྱང་བ་མང་ཏོག་ཏོ་སྦེ་ར་འབད་ཡི་སྨོ་ལགས། ཏེ་རྩ་འགེངས་ད་ར་འབད་ནི་ཟེར་མནོ་བསམ་བཏང་སྦེ་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ད་རེས་སྤ་རོ་རིན་སྤུངས་རྫོང་གུ་ལུ་གསེར་ཏོག་གསརཔ་གཉིས་བཀལ་མི་འདི་བཀྲ་ཤིས་རབ་གནས་མཛད་གནང་ནུག། ལྟ་བཤལཔ་ལམ་སྟོན་པ་ཚུ་གིས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་འདི་ཡར་སེང་འབད་དགོ་པའི་གི་ཞུ་བ་འབདཝ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་མ་ཚད་ཏེ་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་བཞི་པའི་ཚེས་5་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཆོས་བཤད་ནི་དང་ཉན་ནི་ཏེ་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་སྟོན་ནི་ཏེ་གོང་མའི་གི་ཞབས་ས་ལུ་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ཏེ་བང་མཛོད་བཙུགས་ནི་ཞིང་ཁ་ལུ་སོན་བཏབ་ནི་དེ་ལས་ཉིནམ་འདི་ཁ་ལུ་ཏེ་ཀླུ་ཐེབས་ཡང་ཡོདཔ་ལས་ཏེ་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་ཏེ་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་དྲང་སྲོང་ཡོན་གོ་དང་ས་བདག་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་གི་ཞབས་ས་ལུ་བཅར་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ནོར་གྱི་ནད་གཞི་ལམ་པི་སི་ཀིན་ཟེར་མི་འདི་ལྷོ་ཕྱོགས་རྫོང་ཁག་མང་རབས་ཅིག་ནང་ལུ་ཐོན་ཡོདཔ་ཨིན་མས། ནད་གཞི་འདི་ནད་འབུབ་འཇམ་ཏོག་ཏོ་སྦེ་འབུ་བའི་པགས་ཀོ་གི་ནད་གཞི་ཅིག་ཨིནམ་ད་ནོར་ཚུ་ཤི་རྐྱེན་ལེ་ཤ་སྦེ་མི་འབྱུང་ནི་ཨིན་རུང་དེ་ལས་བརྟེན་ནོར་གྱི་སྟོབས་ཤུགས་མར་ཉམས་འགྱོ་མི་ལས་བརྟེན་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ནད་གཞི་འདི་གནམ་བྱཱར་གྱི་དུས་ཚོད་ཁར་ཚ་དྲོད་ཡར་འཕར་འགྱོ་དོ་ཡོད་མི་དང་བསྟུན་ཐོན་དོ་ཡོདཔ་ལས་ནད་གཞི་འདི་ཁྱབ་སྤེལ་འགྱོ་ནིའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ནད་གཞི་འདི་ཐོན་ཡོད་པའི་ས་གནས་ཁག་ཚུ་ནང་ལུ་བཀག་ཐབས་དང་ཁྱབ་སྤེལ་མི་འགྱོ་ནིའི་སྔོན་འགོག་གི་ཐབས་ལམ་ཚུ་བསྟེན་ཏེ་ཡོད་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་འབད་རུང་རང་སོའི་ནོར་ཚུ་ནད་གཞི་ཐོན་ཡོད་པའི་ས་ཁོངས་ལས་ས་གནས་སོ་སོ་ཚུ་ནང་ལུ་གནས་སྤོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་མི་མང་ཡོངས་ཀྱིས་ནད་གཞི་ཐོན་ཡོད་པའི་དོགས་པ་རེ་ཡོད་པ་ཅིན་འབྲེལ་ཡོད་སྒོ་ནོར་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀྱི་མངའ་འོག་ལུ་ཡོད་པའི་བ་སོ་ཆུ་གློག་མེ་འཕྲུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་25ལས་26ཚུན་བ་སོ་ཆུ་གློག་མེ་འཕྲུལ་ཁང་ནང་གི་ས་དང་བྱེམ་ཕྱགས་སྙིགས་ར་རོ་ཚུ་བཤལ་བཏང་ནི་ཨིནམ་མ་ཚད་ཚད་ལས་བརྒལ་མི་ཆུ་ལྷག་ཚུ་ཡང་བཏོན་བཏང་ནི་ཟེར་ཨིན་མས། དེ་འབདཝ་ལས་མི་དང་སྒོ་ནོར་སེམས་ཅན་ཚུ་ལུ་གནོད་སྐྱོན་མི་འབྱུང་ནི་གི་དོན་ལུ་སྤྱིར་བཏང་མི་མང་གི་གོང་གི་ཚེས་གྲངས་ཚུ་ལུ་བ་སོ་ཆུ་དང་རུ་རི་ཆུའི་སྦོ་ལོགས་ཁ་ལུ་བྱོན་ནི་ལས་འཛེམ་གནང་དགོཔ་དང་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་གནོད་སྐྱོན་རེ་བྱུང་པ་ཅིན་བ་སོ་ཆུ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་ཨིན་མས། རང་ཟླ་བཞི་པའི་ཚེས་8ཤུལ་མམ་སྤྱི་ཟླ་ལྔ་པའི་སྤྱི་ཚེས་28ལས་ཉིན་གྲངས་དགུ་གི་རིང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་གྲྭ་དམངས་ཀྱི་གསོན་གཤིན་གཉིས་ཀྱི་དོན་ལུ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་སྦྱིན་ཡོངས་ཀྱིས་གཤིན་པོའི་མིང་དང་གསོན་པོ་གི་ལོ་རྟགས་ཚུ་བཙུགས་ཏེ་སྨོན་ལམ་བཏབ་པར་བྱོན་མིའི་སྐབས་ལུ་འབྲུ་སྣ་གི་རིགས་ཚུ་སླ་བསྲེ་མ་རྐྱབ་པར་སོ་སོ་སྦེ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676467ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལམ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚད་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་1757024ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེ་གི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ལྟ་བཤལ་པ་འདི་ཚུ་ཏེ་ལོག་སྟེ་ར་ད་འོང་ནི་འགོ་བཙུགས་ཞིནམ་ལས་ཚུར་ཏེ་ང་བཅས་ར་འདི་ནང་ལུ་ཏེ་ལྟ་བཤལ་པ་གི་ཏེ་ལམ་སྟོན་པ་འདི་ཚུ་ཏེ་ང་བཅས་ར་ནད་ཡམས་ཐོན་པའི་གི་སྐབས་ལུ་གནས་སྟངས་ག་དེ་སྦེ་སྡོད་ཡི་ག། ད་རིས་ལོག་སྟེ་ར་ལྟ་བཤལ་པ་འདི་ཚུ་ཏེ་རྒྱལ་ཁབ་ནང་ལུ་འོང་ནི་འགོ་བཙུགས་ཞིནམ་ལས་ཚུར་ཏེ་ཁོང་ལུ་ཡང་འདི་ཚུ་ད་ལཱ་གཡོག་འདི་ཚུ་ཐོབ་སྟེ་གི་སྦེ་ཏེ་ཡོད་པ་ལས་བརྟེན་ཏེ་གི་སྦེ་ད་དེ་ལས་སོ་སོ་འདི་ང་བཅས་ར་ཅིག་ཏེ་ལྟ་བཤལ་ལམ་སྟོན་པ་འདི་ཚུ་ད་འདི་ནང་ལུ་ཁོ་ར་གི་ད་ཉིན་ལྟར་གྱི་འཐུས་འདི་ཚུ་ཡང་ཏེ་ག་དེ་སྦེ་ར་ཐོབ་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་འབྲུག་ལྟ་བཤལ་ལམ་སྟོན་ཚོགས་པ་གི་ཁྲི་འཛིན་ཏེ་དགའ་རབ་རྡོ་རྗེ་ཨིན་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། སྤྱིར་བཏང་ང་བཅས་ར་གི་ད་མ་པ་ནད་ཡམས་འདི་ཏེ་འཛམ་གླིང་རྒྱལ་ཁབ་ནང་ལུ་ར་ཐོན་ཏེ་གི་སྦེ་འདི་ནང་ལུ་ཏེ་དཀའ་ངལ་བྱུང་སྟེ་གི་སྦེ་ཐོ་ཕོག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་རུང་འདི་ནང་དོན་ལས་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ཟེར་རུང་ཏེ་ང་བཅས་ར་གི་ལམ་སྟོན་པ་འདི་ཚུ་ནད་ཡམས་ཀྱི་སྐབས་ལུ་དཀའ་ངལ་ག་དེ་སྦེ་ར་ཕོག་སྟེ་གི་སྦེ་སྡོད་ག། ད་རིས་འབད་བའི་སྒང་ལས་འདི་ནང་ལུ་གནས་སྟངས་འདི་ཚུ་ཏེ་ག་དེ་སྦེ་ར་ཡོད་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ནད་ཡམས་མ་ཐོན་སྔོན་མ་འདི་ད་ང་བཅས་ནཱ་ལུ་ད་ལྟ་བཤལ་པ་འོང་ནི་གི་གྱངས་ཁ་མཐོ་སུ་ཅིག་སྦེ་ཡར་སོ་ཡི་ལགས། ཡོདཔ་ཅིག་འབུམ་བཞི་དང་ཅིག་ང་བཅས་ནཱ་ལུ་འབྲུག་ལུ་བྱོན་ནུག་ལགས། ཨ་ནི་གིས་སྦེ་ད་ང་བཅས་ལྟ་བཤལ་ལམ་སྟོན་པ་སྟོང་ཕྲག་བཞི་དང་ཅིག་ཡོད་རུང་ཡོདཔ་ཅིག་ད་ག་ར་ལུ་སླབ་ནི་མེད། དེ་སྦེ་རེ་རེ་གཉིས་གཉིས་མ་གཏོགས་མང་ཤོས་ར་ལཱ་ཐོབ་སྦེ་སྡོད་ཡི་ལགས། ལགས། དེ་ལས་ཨ་ནི་ནད་ཡམས་ཐོན་ཞིནམ་ལས་འདི་ད་མང་ཤོས་ར་ད་མང་ཤོས་མེད་པར་ག་ར་ད་ལཱ་མེད་པར་ད་ང་བཅས་ཡོད་རུང་མེད་རུང་ད་ང་བཅས་ག་ར་ལྟ་བཤལ་ལམ་སྟོན་པ་མས། ད་ལྟ་བཤལ་པ་གཅིག་ཁར་རྐྱངམ་ཅིག་ལཱ་འདི་དང་གཅིག་ཁར་རྐྱངམ་ཅིག་ལཱ་འབད་འབདཝ་མ་གཏོགས་ད་ང་བཅས་ལུ་ད་ཁྱད་ཆོས་གཞན་ག་ནི་མེད་དེ་གིས། ལགས། ཏེ་ང་བཅས་གཞན་ལཱ་ལས་ཕར་ལཱ་འབད་མ་ཚུགས་པར་ལུས་སོ་ལགས་ང་བཅས། ལགས། ད་ཨ་ནི་གི་འདི་ལུ་འདི་ནང་ལུ་ད་ང་བཅས་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་འདི་ང་བཅས་འབྲུག་མངའ་བདག་རྒྱལ་པོ་ལུ་བསམ་དགོ་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་འཕྲུལ་ལས་ར་ད་སྐྱིད་སྡུག་གི་ཐོག་ལས་སྦེ་ང་བཅས་ལུ་ང་བཅས་2500དང་ཅིག་ལུ་ད་ཟླཝ་རེ་རེ་གི་དངུལ་ཕོགས་སྟོང་ཕྲག་12རེ་སྦེ་ལོ་གཉིས་དང་ཕྱེད་ཚུན་ཚོད་གནང་ཡི་ཟེར་ཞུ་ནི་ལགས། ལགས་ལགས། དེ་ལས་འདི་གིས་མ་ཚད་ང་བཅས་ཀྱི་ད་ང་བཅས་ལྟ་བཤལ་ལམ་སྟོན་ཚོགས་པ་གིས་སྦེ་ང་བཅས་ཀྱི་ད་ལྟ་བཤལ་ད་ང་བཅས་ཊུ་རི་ཛམ་ཅིག་ཁར་ནཱ་ཐིམ་ཕུག་ཁྲོམ་ཅིག་ཁར་སྦེ་དེ་ལས་གཞན་ཅིག་ཁར་ང་བཅས་ཀྱི་མཐུན་ལམ་གྱི་ཐོག་ལས་སྦེ་ང་བཅས་ཀྱི་ད་ལཱ་རེ་ཚུ་ཏེ་ལཱ་ཁོང་ཡོད་མི་ད་ཡོདཔ་ཅིག་ལོ་གཅིག་གི་སྔོན་མ་ཡོད་ཤུལ་ལས་ཡོད་མི་ཟེར་ང་བཅས་ཀྱིས་ད་གདོང་ཁར་ཨ་ནི་ང་བཅས་ཀྱིས་ད་འབག་བཅུག་སྦེ་ང་བཅས་ཡོདཔ་ཅིག་ད་སྟོང་ཕྲག་གཅིག་དང་ཅིག་འདི་ང་བཅས་འབྲུག་འཕྲུལ་ལས་ར་ང་བཅས་ལཱ་ནང་བཙུགས་བཙུགསཔ་ཨིན་ལགས། ལགས། དེ་ལས་ཨ་ནི་དངུལ་ཕོགས་ཡང་ད་གཞུང་གིས་སྦེ་ད་ཨ་ནི་ད་ཡོདཔ་ཅིག་སྟབས་མ་བདེཝ་འདུག་མནོ་སྟེ་གིས་སྦེ་ང་བཅས་ལུ་དངུལ་ཕོགས་ཡང་ཟླཝ་རེ་གི་རྩིས་ཡོདཔ་ཅིག་སྟོང་ཕྲག་15རེ་སྦེ་གནང་ཡི་ཟེར་ཞུ་ནི་ལགས། ལགས། ད་འདི་གིས་སྦེ་ད་ ད་ཧ་ལམ་ཅིག་མང་ཤོས་ལས་ར་ད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། ད་ད་རིས་འབད་བའི་སྒང་ལས་གནས་སྟངས་ཅིག་ཏེ་ག་འགྱུར་བཅོས་ཅིག་ག་དེ་སྦེ་འོང་དོ་ལགས། ད་ལྟ་བཤལ་པ་འདི་ཚུ་ག་དེ་སྦེ་ར་འོང་དོ་ག། དེ་ལས་ལམ་སྟོན་པ་འདི་ཚུ་ད་རིས་ཏེ་ལྟ་བཤལ་པ་དང་གཅིག་ཁར་ལུ་ཁོ་ར་གིས་ཏེ་འདི་ནང་ལུ་ཏེ་ལཱ་གཡོག་རེ་ག་དེ་སྦེ་ཐོབ་དོ་ག་ཨ་ནི་ཅིག་ལགས། ད་ན་ཧིང་ལས་ན་ཧིང་ད་དབྱིན་ཟླ་དགུ་པ་ལས་བརྩི་བ་ཅིན་དགུ་པ་10 པ་ 11 པ་ 12 པ་ཚུན་ན་ཧིང་གི་ལོ་འདི་ནང་འདི་གནམ་མེད་ས་མེད་མིན་འདུག་ལགས། ལགས། ད་ལྟ་བཤལ་པ་གནམ་མེད་ས་མེད། ད་ཨ་ནི་འབདཝ་ད་ང་བཅས་གྱངས་ཁ་འབད་རུང་ད་མི་82ལྷགཔ་ང་བཅས་ཀྱིས་ལག་ལེན་འཐབ་མ་ཚུགས་ལགས། ལགས། དུས་ཅི་ད་དབྱིན་ཟླ་གསུམ་པ་ལས་ཁ་ཡར་འབདན་ད་ཨ་ནི་ངོ་མ་ར་ད་ང་བཅས་ནཱ་ད་རྒྱ་གར་གྱི་ལགས་ཨིན་ཌི་ཡན་ཊུ་རིསཊ་ཚུ་ལགས། ད་སྔོན་མ་ལས་ད་སྔོན་མ་བཟུམ་ཅིག་ར་ད་འོང་ནི་འབད་དོ་ལགས། ད་ལགས་ལགས། ད་ཨ་ནི་གིས་སྦེ་ཕན་འདི་ཐོགས་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ངོ་མ་ར་ད་ང་བཅས་མང་ཤོས་ར་ད་ཨ་ནི་ཕི་རི་ལེནསི་སྦེ་ལགས། ལགས། ད་ང་བཅས་ད་ཨ་ནི་ད་ཊུར་ཨོ་པ་རེ་ཊར་གཅིག་ཁར་ད་ཁོང་གཅིག་ཁར་སྦེ་ད་ང་བཅས་ད་ཟླཝ་གི་དངུལ་ཕོགས་ལུ་མེན་པར་ད་ནམ་དགོཔ་ཅིག་ཨ་ནི་བཟུམ་ནང་ལཱ་འབདཝ་ད་ལུ་ཏེ་ཁོང་ཡོད་རུང་མེད་རུང་ད་ཨ་ནི་ཉིན་གྲངས་ཀྱི་ཨ་ནི་ཉིན་ལྟར་གྱི་འཐུས་ལགས། འཐུས་རྐྱངམ་ཅིག་ཨ་ནི་ཐོབ་སྦེ་ད་ཨ་ནི་དང་བསྟུན་ཏེ་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཁོང་གིས་ད་ཁྱིམ་ནང་གི་ཟས་ཚོགས་འབད་རུང་ད་ཁང་གླ་འབད་རུང་ཨ་ནཱ་ལས་བཏབ་དགོ་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། འོང་ལགས། ད་ཉིན་ལྟར་གྱི་འཐུས་ཀྱི་སྐོར་ལས་ཅིག་ལགས། ད་རིས་ལམ་སྟོན་པ་འདི་ཚུ་གི་ཉིན་ལྟར་གྱི་འཐུས་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཅིག་ཞུ་དགོ་པས། ད་འདི་ཚུ་ག་དེ་སྦེ་ལགས། ཁོང་གི་ཉིན་ལྟར་གྱི་འཐུས་འབད་བ་ཅིན་ད་ལྟ་བཤལ་པ་ད་རིས་གསརཔ་འཛུལ་མི་འབད་རུང་འདྲ། ཏེ་ཁོ་ར་ཉམས་མྱོང་ཡོད་པའི་གི་ལོ་15དེ་ཅིག་འགྱོ་འགྱོ་བའི་གི་འབད་རུང་འདྲ། འདི་ཚུ་གི་ད་ཉིན་ལྟར་གྱི་འཐུས་ཅིག་ག་ར་གིས་ཅོག་འཐདཔ་སྦེ་ཐོབ་ཨིན་ན། ཡང་ཅིན་འདི་ཚུ་ག་དེ་སྦེ་དབྱེ་བ་བཟོ་སྟེ་གི་སྦེ་ཡོདཔ་ཨིན་ན། གནས་སྟངས་ཅིག་ག་དེ་སྦེ་ལགས། ད་ཨ་ནི་ཅིག་གསུང་གནང་མས་ལགས། མ་པ་ང་བཅས་ཀྱི་ད་ལྟ་བཤལ་ལམ་སྟོན་ཚོགས་པ་གིས་བཟོ་སྟེ་ཡོད་པས་ལགས། ཡོད་ནི་འདི། ད་ཨ་ནི་ནང་ལུ་ད་ང་བཅས་ཀྱིས་འབད་བ་ཅིན་ག་ར་གིས་སྦེ་ཆ་བཞག་སྦེ་ག་ར་གཅིག་ཁར་འབད་དེ་སྦེ་ལགཔ་མཐུད་དེ་འབད་བ་ཅིན་ང་བཅས་འབད་མ་ཚུགས་མིན་ནུག་ལགས། དེ་འབདཝ་ད་ལུ་ད་མ་པ་ར་མ་ཐོབ་པའི་སྒང་ལས་ལ་ལུ་གིས་ད་མར་ཕབ་སྟེ་སྦེ་འགྱོ་ནི་འདུག་ལགས། དཔེར་ན་འབད་བ་ཅིན་ང་བཅས་ཀྱིས་ད་ལྟ་བཤལ་པ་ད་མི་གཅིག་གཉིས་གསུམ་འབད་བ་ཅིན་2000ཟེར་ང་བཅས་ཀྱིས་བཟོ་སྟེ་ཡོད་པས་ལགས། ད་ཨ་ནི་འདི་བཞི་འདི་ང་བཅས་ངོ་མ་ར་ད་ང་བཅས་མར་ད་རྒྱ་གར་གྱི་ལྟ་བཤལ་པ་ཚུ་ལུ་བཞག་སྟེ་ཡོད་ལགས། དེ་ལས་ད་བཞི་ལས་བདུན་ཚུན་ཚོད་འབད་བ་ཅིན་ད་2500སྦེ། ཨ་ནཱ་ལས་ཡར་འབད་བ་ཅིན་དེ་ལས་3000སྦེ། དེ་ལས་ཨ་ནི་རྐྱངམ་ཅིག་མེན་པར་ད་རུང་ང་བཅས་ཀྱི་ད་ཨ་ནི་སི་ནི་ཡར་གའིཌ་ལོ་ལི་ཌར་སྦེ་ཡོད། ཨ་ནི་སྦེ་ད་ང་བཅས་ཕྱི་གླིངཔ་ཅིག་ཁར་འགྱོ་ཡང་རྒྱ་གར་ཅིག་ཁར་འབད་རུང་ད་ཨ་ནི་ད་འཐུས་ད་རུང་སོ་སོ་སྦེ་ད་ཁོང་ཅིག་གིས་ད་སྒྲིག་གཞི་འབད་ཞིནམ་ལས་ལགས། ད་ཨ་ནི་འབད་ཞིནམ་ལས་ང་བཅས་ཀྱིས་ད་ལ་ལུ་གིས་5000ལ་ལུ་གིས་10000ཨ་ནི་ལེན་མི་ཡོད་ལགས། ད་འདི་ཚུ་ག་དེ་སྦེ་སྨོ་ལགས། ད་ང་བཅས་ར་གི་ཏེ་ཁོང་ཊུར་ཨོ་པ་རེ་ཊརསི་ལགས། ཏེ་ཁོང་ཏེ་ལྟ་བཤལ་ལས་སྡེ་འདི་ཚུ་གི་ཁ་ཐུག་ལས་སྦེ་ལ་ལུ་ཁོ་ར་གི་ཏེ་འདི་ཨ་རྟག་སྦེ་ར་ཏེ་གཏན་འཇགས་སྦེ་བཞག་མི་གི་ཏེ་ལམ་སྟོན་པ་འདི་ཚུ་བཞག། ཏེ་འདི་ནང་ལུ་ཁོང་གི་ཏོ་ལོབ་འདི་ཚུ་ཡང་ཏེ་བྱིན་ཏེ་གི་སྦེ་བཞགཔ་ཨིན་ན། དེ་ལས་ཅིག་ཕི་རི་ལེན་སར་གྱི་སྐོར་ལས་ཞུ་ནཱ་གིས་གསུངམ་ཨིན་མས། ད་ཨ་ནི་འབདཝ་ད་ཕི་རི་ལེན་སར་ཟེརཝ་ད་ལུ་འདི་ང་བཅས་ར་རང་དབང་གི་ད་ལམ་སྟོན་པ་ཨིན་མས་པ་ལགས། ཁོ་ར་ཏེ་འདི་ཟེརཝ་ཅིག་མེད། ཏེ་ག་གིས་དགོཔ་ཅིག་འདི་ནང་ལུ་འགྱོ་འབདཝ་ད་ལུ་འདི་ཚུ་ལུ་ཉིན་ལྟར་གྱི་འཐུས་འདི་ཚུ་ག་དེ་སྦེ་ཡར་མར་སྦེ་ག་དེ་སྦེ་འགྱོ་འོང་ག། འདི་ཚུ་གཅིག་མཚུངས་སྦེ་བཟོ་དགོ་པ་ཅིན་འདི་ཚུ་ག་དེ་སྦེ་མཛད་དགོ་ག། ཨ་ནི་ཅིག་ཡང་གསུང་གནང་མས། ད་ཨ་ནི་ཀོ་བིཌ་ཐོབ་ཞིནམ་ལས་འདི་ད་ཨ་ནི་ད་ལྟ་བཤལ་ལས་སྡེ་གི་འོག་ལུ་ད་ང་བཅས་ད་ལམ་སྟོན་པ་ད་ཨ་ནི་པར་མ་ནེནཊ་སྦེ་ད་ལྟ་བུ་ན་བུ་ཁོང་ཅིག་ཁར་ད་གཞུང་གཡོགཔ་བཟུམ་སྦེ་ར་ལཱ་འབད་མི་འདི་མེདཔ་ཡར་སོ་ཡི་ལགས། ལགས་ལགས། ག་ཅི་ཟེར་བ་ཅིན་ད་ཨ་ནི་ལྟ་བཤལ་ལས་སྡེ་ཚུ་ཁོང་ཡང་ཐོ་ཕོག་སྟེ་ལགས། ད་ལོ་གསུམ་གསུམ་ཚུན་ཚོད་ད་ཕྱི་ལུ་མི་མ་འོངམ་ཨ་ནི་འབད་བའི་སྒང་ལས་ད་ཨ་ནི་ སྔོན་མ་འབད་བ་ཅིན་མང་ཤོས་ཀྱིས་ར་ཡོདཔ་ཨིན་ན་ལགས། ད་ལྟ་བཤལ་ལས་སྡེ་མང་ཤོས་ཀྱིས་ར། སྔོན་མ་འབད་བ་ཅིན་ཡོདཔ་ཅིག་600 700དེ་ཅིག་འདུག་ལགས། ལགས་ལགས། ད་ཨ་ནི་ཚུ་འདི་ད་དངུལ་ཕོགས་ཟླཝ་རིམ་གྱི་དངུལ་ཕོགས་ཐོབ། ལགས། དེ་ལས་གཞུང་ནང་བཟུམ་སྦེ་ར་ཨ་ནི་པི་ཨེཕ་དང་དེ་ལས་དེ་ཐོག་ཁར་ར་ཉིན་གྲངས་ཀྱི་ད་ཨ་ནི་ད་ཊུར་ནང་འགྱོ་བ་ཅིན་དེ་ལས་ཉིན་གྲངས་ཀྱི་ཨ་ནི་འཐུས་ཡང་ཐོབ་སྦེ་ར་ཨ་ནི་སྦེ་ཡོད་ལགས། ལགས། ད་ཉིན་གྲངས་ཀྱི་འཐུས་འདི་ད་ཕི་རི་ལེནསི་ནང་ཕྱེ་ད་ལུ་ཨ་ཙི་ཉུང་སུ་འགྱོ་སྦེ་ཐོབ་པས་ལགས། ལགས། སྔོན་མ་འབདན་ད་མང་ཤོས་ར་རོགས་ག་ར་ཨ་ནི་ཕི་རི་ལེནསར་མས་ལགས། ཕི་རི་ལེནསར་འབད་མི་དེ་ལས་འདི་ནང་འདི་འབདཝ་ད་ལུ་རེ་རེ་གཉིས་ནང་འདི་ཀམ་པ་ནི་ནང་འདི་རོགས་ཁོང་ཁོ་ར་གིས་ད་ཨ་ནི་ད་ཏོ་ལོབ་འབད་ས་མ་བྱིན་པས་ལགས། ལགས། དེ་འབདཝ་ད་ལུ་ད་ཉིན་གྲངས་ཀྱི་ཨ་ནི་འཐུས་འདི་ཨ་ཙི་མང་སུ་ཅིག་སྦེ་དེ་ལས་ད་ལྟ་བཤལ་པ་ཡང་མང་སུ་ཅིག་སྦེ་བྱིན་མས་ལགས། ད་དཔེར་ན་འབད་བ་ཅིན་སྡེ་ཚན་སྦེ་གུ་རུབ་སྦེ་འོང་པ་ཅིན་ད་གུ་རུབ་མངམ་ཁོང་ལུ་བྱིན་མས། ག་ཅི་ཟེར་བ་ཅིན་ཁོང་གི་བློ་གཏད་ཧིང་གཏད་ཁོང་ལུ་མངམ་འོང་མས་པ་ལགས། ག་ཅི་ཟེར་སྔོན་མ་ལས་ཁོང་ཅིག་ཁར་ལཱ་འབད་ནི་དེ་གིས་ཨ་ནི་སྦེ་འདུག་ལགས། ཨ་ནི་གི་མཐའ་མ་ལུ་ད་ཅི་འདི་ང་བཅས་ད་ལམ་སྟོན་པ་ར་མང་ནི་དེ་གིས་ཨིན་མས་ཟེར་མནོཝ་མས་ལགས། ག་ཅི་ཟེར་མང་མི་ག་ལས་ད་མ་པ་ར་མ་ཐོབ་མི་གིས་ད་ང་བཅས་ཀྱིས་ད་5000ཟེར་སླབ་ད་རུང་ད་ཟླ་རེ་རེ་གཉིས་གཉིས་ལུ་འགྱོ་ནི་གི་གོ་སྐབས་འདུག་ལགས། ཨ་ནི་ཁོང་གིས། ད་ད་རིས་འབྲུག་ལྟ་བཤལ་ད་ལམ་སྟོན་ཚོགས་པ་གི་ཁ་ཐུག་ལས་ཏེ་ག་ཅི་ཅིག་མཛད་དོ་ལགས། ད་འདི་ཚུ་ག་ར་གཅིག་མཚུངས་སྦེ་ ད་ཏེ་ག་ར་ལུ་ཏེ་གཅིག་མཚུངས་སྦེ་ར་བྱིན་དགོ་པས་ལགས། ཏེ་ང་བཅས་ར་གི་ཉིན་ལྟར་གྱི་འཐུས་འདི་ལགས། ཏེ་གསརཔ་ཨིན་པ་ཅིན་ཏེ་ད་རིས་ཏེ་ང་བཅས་ར་གི་ལམ་སྟོན་པ་གསརཔ་འདི་ལུ་འབད་བ་ཅིན་2000་འབད་བ་ཅིན་2000། དེ་ལས་ཁོང་ཉམས་མྱོང་ཡོད་པའི་གི་ཏེ་ལོ་ངོ་10་དེ་ཅིག་འགྱོ་འགྱོ་འབད་བ་ཅིན་ཁོ་ལུ་3000་བྱིན་ནི་ཨིན་ཟེར་བ་ཅིན་ཏེ་དེ་སྦེ་3000་ཨིན་ཟེར། དེ་ནང་ལུ་ཏེ་ནཱ་ད་རིས་ལྟ་བཤལ་ཏེ་ང་བཅས་ར་ལམ་སྟོན་ཚོགས་པ་གི་ཁ་ཐུག་ལས་དེ་ཚུ་སྒྲིག་གཞི་ལམ་ལུགས་ཅིག་ལེགས་ཤོམ་སྦེ་བཟོ་སྟེ་གི་སྦེ་དེ་ཚུ་དེ་སྦེ་ར་ཟེར་བ་ཅིན་ཏེ་ཟེར་ཚུགས་ཟེར་ཏེ་དེ་སྦེ་མནོ་བསམ་ཅིག་བཏང་མི་མས་ལགས། ག་དེ་སྦེ་སྨོ་ལགས། འདི་འདི་མ་པ་ང་བཅས་ཀྱིས་ད་ཨ་ནི་སྒྲིག་སྟེ་འབག་ནི་འདི་ཏེ་ང་བཅས་ལུ་ད་ཨ་ནི་སྟབས་མ་བདེཝ་མིན་ནུག་ལགས། འབད་ཚུགས་པས་ལགས། ག་ཅི་ཟེར་ང་བཅས་ཀྱིས་སྔོན་མ་ཡང་བཟོ་སྟེ་ཕུལ་ཏེ་ད་ང་བཅས་ཏེ་ད་གཞུང་ཧོ་ཊེལ་ལས་ད་ཨ་ནི་འདི་ད་ང་བཅས་ཀྱིས་ད་ཨོ་པཱན་མར་ཀེཊ་ལགས་མེན་པ་ལགས། ལགས་ལགས། ཨ་ནི་ད་ཨ་ནི་ལམ་སྟོན་པ་དང་ད་ཨ་ནི་ལྟ་བཤལ་གྱི་ལས་སྡེ་དང་ཁོང་གཉིས་བསྡོམས་ཞིནམ་ལས་ད་ག་དེམ་ཅིག་ལུ་སྒྲིག་གཞི་འབད་ཞིནམ་ལས་རྐྱངམ་ཅིག་འགྱོ་ནི་མས། དེ་འབདཝ་ད་ལུ་ང་བཅས་ཀྱིས་ད་མི་ནི་མམ་འདི་ཉུང་ཤོས་འདི་ང་བཅས་ཀྱིས་དཔེར་ན་འབད་བ་ཅིན་ད་མི་གཅིག་གཉིས་འབད་བ་ཅིན་མི་གཅིག་ལས་གསུམ་འབད་བ་ཅིན་2000་འདི་ཉུང་ཤོས་བྱིན་དགོ་པས། ལགས། དཔེར་ན་འབད་བ་ཅིན་ད་བཞི་ལས་བདུན་ཚུན་འགྱོ་བ་ཅིན་ཉུང་ཤོས་འདི་ད་2500་བྱིན་དགོ་པས། ཨ་ནཱ་ལས་ཡར་འགྱོ་བ་ཅིན་ད་རུང་ད་3000་བྱིན་དགོ་པས། དེ་ལས་རོགས་ཁོ་ལི་ཌར་སྦེ་འགྱོ་ཨ་ནི་འབད་བ་ཅིན་ད་རུང་ཐོབ་ཐང་སོ་སོ་སྦེ་ར་ཡོད་པས་ལགས། ལགས། དེ་ལས་ཨ་ནི་འདི་ད་ང་བཅས་ཀྱིས་འབད་ཆོགཔ་དང་མ་ཆོགཔ་གི་སྐོར་ལས་ཡོད་པས་ལགས། ལགས། མ་པ་ད་ཁྲིམས་ནང་འདི་ཡོད་པས། ད་དཔེར་ན་འབད་བ་ཅིན་ད་ང་བཅས་ཀྱིས་སླབ་པའི་ཀལ་ཅར་གའིཌ་འབད་བ་ཅིན་མི་གཅིག་གིས་དཔེར་ན་འབད་བ་ཅིན་ཀལ་ཅར་གའིཌ་གཅིག་གིས་ད་ཀལ་ཅར་གའིཌ་འདི་ད་དཔེར་ན་འབད་བ་ཅིན་ད་ལས་རིམ་ད་དང་པ་གཉིས་པ་གསུམ་པ་བཞི་པ་འབད་བ་ཅིན་ད་ཨ་ནི་འདི་ཆུང་ཤོས་ར་ཨ་ནི་ལགས་དང་པ་ནང་ཨིན་ལགས། ཨ་ནི་གིས་འདི་ད་མི་གཅིག་ལས་གསུམ་ལྷགཔ་རྐྱབ་མ་ཆོག་པས། ལགས། དེ་ལས་ཊེཀ་དང་ཀལ་ཅར་འབད་བ་ཅིན་ད་ཁོང་གིས་བཞི་ནང་ལས་བདུན་ཚུན་འབད་ཆོག་པས། དེ་ལས་ཨ་ནཱ་ལས་ཡར་འགྱོ་བའི་སྒང་ལས་དེ་ལས་སི་ནི་ཡར་གའིཌ་མས། དེ་ལས་ཊུར་ལི་ཌར་མས། སོ་ཨ་ནི་སྦེ་རིམ་པ་ཡར་ཡར་འགྱོ་དོ་ཡོད་པས་ལགས། ཨ་ནི་སྦེ་འབད་ཐངས་ཆོགཔ་འདི་ལགས། དེ་འབདཝ་ད་ལུ་ད་ལྟོ་འགོ་བཙུགསཔ་ཅིག་འབད་ནི་འདི་གིས་ད་ཨ་ནི་ཚུ་ད་ལྟོ་ང་བཅས་ད་སྒྲིག་གཞི་ལེགས་ཤོམ་སྦེ་བཟོ་ཞིནམ་ལས་ད་ང་བཅས་ཌི་པཱརཊ་མེནཊ་ཨོཕ་ཊུ་རི་ཛམ་ཅིག་ཁར་བློ་སླབ་ཞིནམ་ལས་ཡར་མར་འབད་དེ་ཨ་ནི་བཟོ་དགོཔ་འདུག་ཟེར་མནོ། ཨ་ནི་གིས་འདི་ད་ག་ཅི་ལུ་ཕན་ནི་སྨོ་ཟེར་བ་ཅིན་ད་ལས་སྡེ་ལུ་ཕན་མས། གཞུང་ལུ་ག་ར་ཕན་ནི་མས་ལགས། ག་ཅི་ཟེར་བ་ཅིན་ལྕོགས་གྲུབ་ཡོད་མི་ཚ་ཁ་ཚུད་མི་འབད་ཚུགས་མི་མ་ཚུགས་མི་ཚུ་ང་བཅས་ཀྱིས་ད་གདོང་ཁར་བསྟན་སྦེ་ད་ཁོང་གིས་སྦེ་འབད་ནི་མས་པ་ལགས། ལགས། ཨ་ནི་ཁོང་ཁོ་ར་གི་ཐོབ་ཐང་དང་འཁྲིལ་ཏེ་སྦེ་ད་ཨ་ནེམ་ཅིག་ནང་ལུ་ཚ་ཁ་མ་ཚུད་པ་ཅིན་ག་ཅི་སྦེ་ཚ་ཁ་མ་ཚུདཔ་ཨིན་ན་ག་དེ་སྦེ་མ་བཏུབ་ཨིན་ན་ཨ་ནི་སླབ་ནི་འདུག་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ཨ་ནི་སླབ་ས་མིན་འདུག་ལགས། ང་བཅས་ག་དེ་སྦེ་འབད་ན་ད་ཨ་ནི་ཚུ་ནང་ལུ་ང་བཅས་ད་ལྟོ་སླབ་མ་ཚུགས་པས་ཡ་ཟེར། ད་ང་བཅས་ཀྱིས་ད་ཨ་ནི་འདི་མགྱོགས་པ་ར་ང་བཅས་ཀྱིས་ད་ཨ་ནི་ད་ཌི་ཨོ་ཊི་ཅིག་ཁར་སྦེ་ཌི་པཱརཊ་མེནཊ་ཨོཕ་ཊུ་རི་ཛམ་ཅིག་ཁར་སྦེ་ད་ཚར་ཅིག་དེ་བཞིན་ལས་དེ་བསྟུན་ཅིག་རྐྱབ་དགོ་པས་ཟེར་ཡོད་པས་ལགས། ཏེ་འབྲུག་ད་ང་བཅས་ར་གི་དེ་ལས་ལྟ་བཤལ་ལས་སྡེ་དང་ང་བཅས་ར་གི་ཊུར་ཨོ་པ་རེ་ཊར་ཚུ་དང་གཅིག་ཁར་ཡང་ཏེ་ནཱ་བུ་གིས་ཏེ་ལོ་རྒྱུས་རེ་སླབ་དོ་ག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཁོང་ལྟ་བཤལ་ལས་སྡེ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ང་བཅས་ར་གི་ཉིན་ལྟར་གྱི་འཐུས་འདི་ག་ཉུང་སུ་བྱིན་མི་འདི་ལུ་ཏེ་དེ་སྦེ་སྤྲོད་དེ་གི་སྦེ་འགྱོ་དོ་འོང་ལགས། ཏེ་ག་ར་གིས་འབད་རུང་ཏེ་ཉིན་ལྟར་གྱི་འཐུས་འདི་ཉུང་སུ་སྦེ་ཅིག་སྤྲོད་པ་ཅིན་ད་དེ་ལས་ཁོང་ར་གི་ཏེ་ཁ་ཐུག་ལས་འབབ་ཁུངས་ཅིག་ཏེ་ཡོདཔ་སྦེ་འབདཝ་ད་ལུ་ཏེ་ཨ་ནི་སྦེ་མཛདཔ་ད་ལུ་ར་ཅིག་ང་བཅས་ར་གི་དཀའ་ངལ་འདི་ག་ཅི་འདུག་ཟེར་བ་ཅིན་དེ་ལས་ད་ལམ་སྟོན་པ་འདི་གསརཔ་འབད་བའི་སྒང་ལས་དེ་ལས་ང་བཅས་ར་གི་ཏེ་ཁོང་ལྟ་བཤལ་པ་འདི་ཚུ་ལུ་གནོད་ནི་གི་ཏེ་འདི་ཚུ་ཉེན་ཁ་ཅིག་ཡང་མཐོང་མི་མས་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་འདི་ཚུ་གཅིག་ཁར་ལུ་ཡང་ད་ལྟ་བཤལ་ལས་སྡེ་འདི་ཚུ་གཅིག་ཁར་ཡང་ལོ་རྒྱུས་རེ་སླབ་དོ་ག་ལགས། འདི་ཚུ་ད་ཉིན་ལྟར་གྱི་འཐུས་འདི་ཚུ་ཏེ་མ་བཏུབ་བཏུབ་སྦེ་བྱིན་ཏེ་གི་སྦེ་ད་ཉུང་སུ་འདི་ཏེ་ག་དེམ་ཅིག་ཏེ་ཡོད་མི་འདི་ཏེ་བྱིན་ཏེ་གི་སྦེ་འདི་ནང་ལུ་ཏེ་ལེགས་ཤོམ་སྦེ་ཁོ་ར་གི་བཟའ་ནི་འཐུང་ནི་གི་ཐད་ལུ་འབད་རུང་དཀའ་ངལ་མེད་པར་སྦེ་ཏེ་བྱིན་ནི་གི་འདི་ཚུ་གི་ལོ་རྒྱུས་སླབ་དོ་ག་ལགས། ག་དེ་སྦེ། ད་ང་བཅས་ཀྱིས་ཨ་ནི་སྐོར་ལས་སླབ་སླབ་ས་ཨིན་ལགས། ད་ན་ཧིང་ཨིན་ད་བརྒྱད་པ་ནང་ལུ་ཕན་མས་ལགས། ང་བཅས་ཚར་ཅིག་ད་སྔོན་མ་ཊུ་རི་ཛམ་ཀའུན་སིལ་ཨོཕ་བྷུ་ཊཱན་ཟེར་ལགས། ང་བཅས་ལས་སྡེ་ཅིག་དེ་ལགས། ལགས་ལགས། ཨ་ནཱ་ནང་ལས་ང་གིས་འབད་ལགས་ལོ། ཨ་ནི་ད་ང་བཅས་ད་ཨ་ནི་ད་འཐུས་གསརཔ་འཐོན། དེ་ལས་ད་ང་བཅས་ཀྱིས་ད་ལོག་འགོ་བཙུགས་པའི་སྒང་ལས་ལེགས་ཤོམ་སྦེ་འགོ་བཙུགས་ནི་ཨིན་པ་ཅིན་ད་ཉུང་ཤོས་ལས་ཉུང་ཤོས་ད་ང་གིས་ནཱ་བི་བི་ཨེསི་ནང་ཡང་ང་གིས་ཞུ་ཡི་ལགས། ད་ཉུང་ཤོས་ལས་ཉུང་ཤོས་འདི་ད་ཌོ་ལར་50་འཐུས་ཉིནམ་རེ་ལུ་ཨ་ནི་སྦེ་ད་ལྟ་བཤལ་ལམ་སྟོན་པ་ཚུ་ལུ་བྱིན་དགོ་པས་ཟེར། ག་ཅི་ཟེར་བ་ཅིན་ཨ་ནི་སྦེ་འབད་བ་ཅིན་དེ་ལས་ད་ཨ་ནི་བྱིན་ད་ཨ་ནེམ་ཅིག་བྱིན་དགོ་ཟེར་སླབ་ད་ལུ་ད་ཨ་ནི་འདི་ང་བཅས་ནཱ་ལམ་ཨ་ནི་ལྟ་བཤལ་ལས་སྡེ་གིས་བྱིན་ནི་མེན་པ་དེ་ལགས། ལགས། ད་ཨ་ནི་འདི་ང་བཅས་ད་ལྟ་བཤལ་ལས་སྡེ་གིས་ད་ང་བཅས་ཀྱིས་ད་ང་བཅས་འབྲུག་ལུ་ད་གའིཌ་ད་ལམ་སྟོན་པ་ཟེར་མཁས་མཆོག་ཟེར་ཡོད། ད་ཨ་ནི་འབད་བ་ཅིན་ང་བཅས་ཀྱིས་ད་ཨ་ནི་ཚུ་དགོ་པ་ཅིན་ད་ཨ་ནེམ་ཅིག་ཨིན་ཟེར་ཏེ། ལགས། ད་ཨ་ནཱ་ལས་མར་འགྱོ་ད་དཔེར་ན་འབད་བ་ཅིན་ད་50་བཞག་པ་ཅིན་ཉུང་ཤོས་ར་50་སྦེ་བཞག་པ་ཅིན་ད་ལྟ་བཤལ་ལས་སྡེ་ཚུ་གིས་འབད་རུང་ད་ཕར་གྱི་ད་ལྟ་བཤལ་པ་ཚུ་གིས་འབད་རུང་ཁོང་གིས་ཡང་ད་གདམ་ཁ་རྐྱབ་ནི་འདི་ལེགས་ཤོམ་ར་རྐྱབ་འོང་ནི་ཨིན་ལགས། ལགས། ད་ཨ་ནི་འབད་བའི་སྒང་ལས་ཀྲིག་ཀྲི་ཅིག་འབད་མི་གིས་ད་ཨ་ནི་ད་50་གི་དོན་ལས་སྦེ་ཁོང་གིས་ཁོང་ཁོ་ར་གི་ལྕོགས་གྲུབ་དང་སྔོན་མ་ལས་དྲགཔ་སྦེ་བཟོ་ནི་གི་ད་བློ་རྐྱབ་ནི་འབད་རུང་ད་ཤེས་པ་བཏང་ནི་འབད་རུང་དེ་ལས་ཤེས་མཐོང་གི་འབད་རུང་མངམ་འགྱོ་ནི་མས་པ་ལགས། དེ་ལས་ཏེ་ང་བཅས་ཀྱི་ད་གཞུང་གི་སྲིད་བྱུས་འབད་རུང་དམིགས་པ་དང་སྲིད་བྱུས་འབད་རུང་འདི་མས་ལགས། ང་བཅས་ཀྱིས་ག་དེ་དྲག་དྲག་ཏེ་ཨ་ནི་ང་བཅས་འབྲུག་རྒྱལ་ཁབ་འདི་ད་ལྷ་བཟུམ་སྦེ་ཡོད་པའི་ད་ཞིང་ཁམས་ཐར་པ་རེ་ཡོད། ད་ག་ཅི་ནང་ལས་འགོ་རུང་ང་བཅས་ཀྱིས་ད་འཐུས་མི་མ་ཞུགས་པར་འབད་ནི་གི་དོན་ལས་འབད་བའི་སྒང་ལས་ཏེ་ད་ང་བཅས་ ད་ང་བཅས་ཊུ་རི་ཛམ་ནང་ལུ་གི་འབད་བ་ཅིན་ད་གདོང་ཁ་ལམ་བཟང་འདི་གདོང་ཁ་འགྱོ་མི་འདི་ང་བཅས་ལམ་སྟོན་པ་མས་ལགས། ད་ང་བཅས་ལམ་སྟོན་པ་གིས་ར་ལམ་སྟོན་པ་ར་ཚ་ཁ་མ་ཚུད་པར་འགྱོ། ཚ་ཁ་མ་ཚུད་མི་ད་ང་བཅས་ཀྱིས་ལག་ལེན་འཐབ་ད་པ་ཅིན་ད་ཨ་ནི་གི་ད་ང་བཅས་ཀྱི་ད་དམིགས་པ་འདི་ལུ་ཡང་ང་བཅས་ལུ་ཨ་ནི་རྐྱེན་ཕོག་ནི་མས་ཟེར་ཞུ་ནི་ལགས། ལགས། ད་དེ་བ་ཅིག་ད་རིས་ཏེ་ང་བཅས་ཀྱི་ནཱ་ལས་མར་ཏེ་ཁོང་ལམ་སྟོན་པ་དང་ཚུ་ཁ་ལུ་འབྲེལ་བ་རེ་འཐབ་སྦེ་འགྱོཝ་ད་དེ་ལུ་དཀའ་ངལ་ཅིག་ག་ཅི་འདུག་ག་ཟེར་བ་ཅིན་ད་ང་བཅས་ར་གི་ད་རིས་ནངས་པ་གི་ཏེ་ལྟ་བཤལ་པ་འདི་ཚུ་མང་ཤོས་ཅིག་ཏེ་རྒྱ་གར་ལས་འོང་མི་གི་ཏེ་ལྟ་བཤལ་པ་འདི་ཚུ་འབདཝ་ད་ལུ་མང་ཤོས་ཅིག་མར་ཏེ་ང་བཅས་ར་ཏེ་ས་མཚམས་ཀྱི་ཁྲོམ་ཕུན་ཚོགས་གླིང་ནང་ལུ་འགྱོ་སྟེ་གི་སྦེ་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ནངས་པ་མར་ལས་ང་བཅས་ར་གི་ཏེ་ལྟ་བཤལ་པ་འདི་ལེན་ནི་ཨིན་ཟེར་བ་ཅིན་ལམ་སྟོན་པ་འདི་ཚུ་ད་རིས་ལས་མར་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་མར་ལས་འགྱོ་མི་གི་ཉིན་ལྟར་གྱི་འཐུས་འདི་ཚུ་མ་ཐོབ་མི་གི་ལོ་རྒྱུས་ཚུ་ཡང་དེ་ལས་ལོག་མར་སྐྱེལ་ལོག་འོང་མི་གི་ཉིནམ་འདི་ལུ་ཡང་ཉིན་ལྟར་གྱི་འཐུས་འདི་ཚུ་ཏེ་ལྟ་བཤལ་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ཁོང་ལུ་མ་བྱིན་ཏེ་མ་ཐོབ་པའི་གི་དཀའ་ངལ་འདི་ཚུ་ཁོང་གིས་སླབ་སྦེ་འབདཝ་ད་ལུ་འདི་ཚུ་ནཱ་ཏེ་ང་ད་རིས་ཏེ་འབྲུག་ལྟ་བཤལ་ལམ་སྟོན་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཕྱག་ལཱ་རེ་ག་དེ་སྦེ་མཛད་དོ་ག། ཁོང་དང་གཅིག་ཁར་ལུ་ཏེ་འབྲེལ་བ་འཐབ་ལོ་རྒྱུས་རེ་ག་དེ་སྦེ་སླབ་དོ་ག། ཨ་ནི་ཅིག་གསུང་གནང་ལགས། ང་བཅས་ཨ་ནི་ཡང་ང་བཅས་ལུ་ཡང་ཨ་ནི་དྲི་བ་བཀོད་མི་ཡོད་ལགས། མར་ལས་ད་ཨ་ནི་མི་བཏུབ་པས་ཟེར། ཏེ་ང་བཅས་ལ་ལུ་འདི་རོགས་ཨ་ནི་ད་ཨ་ནི་ལྟ་བཤལ་ལས་སྡེ་ཚུ་གིས་མ་བྱིན་མི་འདུག་ལགས། ཨ་ནི་སྦེ། ལགས། ཏེ་དེ་འབདཝ་ད་ལུ་ད་ང་བཅས་མར་ཕུན་ཚོགས་གླིང་ལུ་ར་ད་སྡོད་མི་ཡོད་ལགས། ཁོང་དག་པ་ཅིག་ད་ལགས། ཡོདཔ་ཅིག་ད་ཡོདཔ་ཅིག་40་50་དེ་ཅིག་འདུག་ལགས། ད་ང་བཅས་ཀྱིས་ག་དེ་དྲག་དྲག་ཁོང་ལག་ལེན་འཐབ་དོ་ལགས། མར་ལས་འབད་མི་ར་ལགས། ལགས། ཨ་ནི་འབད་བའི་སྒང་ལས་ཁོང་ད་གེམ་འཐུ་ཡང་མར་ལས་འཐུ་ད་རྒྱུག་ཡང་མར་ལས་རྒྱུག་པའི་སྒང་ལས་ད་ཁོང་ལུ་ཏེ་ཐོབ་མ་ཕོག་ལགས། ད་ཨ་ནི་བཟུམ་སྦེ་ག་རི་ཡང་མ་པ་ར་མར་སྡོད་མི་འདུག་ལགས། དེ་འབདཝ་ད་ལུ་ད་ཨ་ནི་ད་མར་ད་རྒྱ་གར་གྱི་ཨ་ནི་ལྟ་བཤལ་པ་ཚུ་ད་གྱངས་ཁ་ད་ད་རེས་ནངས་པ་མངམ་འོང་ནི་དེ་གིས་ལགས། ལགས། ད་ཨ་ནི་གི་མར་སྡོད་མི་གི་མ་ལང་དེ་གིས་ད་ང་བཅས་ནཱ་ལས་འགྱོ་དགོཔ་ད་ལུ་ཨ་ནི་གི་ཨ་ཙི་དཀའ་ངལ་འདུག་ལགས། ད་ཨ་ནི་འབད་ཞིནམ་ལས་ང་བཅས་ཀྱིས་ད་འབད་ཚུགས་པ་ཅིན་ང་བཅས་མར་ད་ང་བཅས་ནཱ་ལས་འགྱོ་མི་ཐིམ་ཕུག་ལས་འགྱོ་མི་ཨ་ནི་ཚུ་ང་མར་ཕུན་ཚོགས་གླིང་ལུ་ད་ཧོ་ཊེལ་ཨ་ཙི་ཁེ་ཏོག་ཏོ་ཡོད་མི་གཙང་ད་ལགས། གཙང་ཏོག་ཏོ་ཡོད་མི་ལུ་ད་ང་བཅས་ཀྱིས་ཁོང་ཚུ་ག་དང་ཤ་མ་འགྱོ་བའི་བློ་རྐྱབ་ཅི་ལགས། ང་བཅས་ལགས། ད་ཨ་ནི་སྦེ་ད་ཁོང་གིས་ཐད་རི་བ་རི་སྦེ་ད་ང་བཅས་ལུ་ལྟ་བུ་ན་བུ་བྱིན་ནི་ཨ་ནི་ད་ཚེ་ཨ་ནེམ་ཅིག་ལུ་ད་དཔེར་ན་འབད་བ་ཅིན་ཏི་རུ་300་ཡང་ན་450་ནང་ལུ་ང་བཅས་ལུ་ད་གའིཌ་ཚུ་ལུ་ད་ལམ་སྟོན་པ་ཚུ་ལུ་མར་ད་སྡོད་ནི་གི་དོན་ལས་གོ་སྐབས་ད་ཨ་ནི་སྦེ་བྱིན་ནི་ཧོ་ཊེལ་གྱི་ཅར་ཇེསི་ཨ་ནེམ་ཅིག་སླབ་མི་ཕོག་སླབ་པ་ཅིན་ང་བཅས་ཁོང་ཚུ་ག་ད་བསྟུན་གྲོས་རྐྱབ། དེ་ལས་ཨ་ནི་ད་ཟ་ཁང་ད་ཨ་ནི་ཚུ་ང་བཅས་ཀྱིས་ད་ཤུལ་ལས་ལག་ལེན་འཐབ་ཨ་ནི་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་སྦེ་ལཱ་འབད་ནི་འབད་དོ། དེ་ལས་གཅིག་འདི་ང་བཅས་ཀྱིས་ད་མར་ཨེ་པཱརཊ་མེནཊ་ནང་ཚུད་དོ་ལགས། ཨ་ནི་སྦེ་ལགས། ཨེ་པཱརཊ་མེནཊ་ཁེ་ཏོག་ཏོ་ལེགས་ཤོམ་སྦེ་ད་ང་བཅས་ཨ་མི་ཊར་མི་ནཱལ་གྱི་སྦོ་ལོགས་ཁ་ལས་ཕར་ཡོད་པ་ཅིན། ལགས། དེ་ནང་ཨ་ནི་འབད་བ་ཅིན་ང་བཅས་ཀྱིས་ད་ནཱ་ཐིམ་ཕུག་ལས་མར་ཕུན་ཚོགས་གླིང་འགྱོ་མི་ཕུན་ཚོགས་གླིང་ཡར་མར་འགྱོཝ་ད་ལུ་ད་ཨ་ཕི་ནང་ལུ་ད་གེསཊ་ཧའུསི་བཟུམ་སྦེ་སྡོད་བཏུབ་པས། དེ་འབདཝ་ད་ལུ་འཐུས་འདི་ད་གནམ་མེད་ས་མེད་ཧོ་ཊེལ་བཟུམ་ཟ་ཁང་དང་ཨ་ནི་བཟུམ་མེན་པར་ཨ་ཙི་ཕབ་སུ་ཅིག་སྦེ། ད་སོ་སོ་འདི་ང་བཅས་ཀྱིས་ད་ཨ་ནི་གི་ཤོག་ཁ་འདི་ང་བཅས་ཀྱིས་ད་ནཱ་ལ་ལུ་སྔོན་མ་བཟུམ་སྦེ་ར་ད་བྱིན་ནི་ཡོད་པས། ད་ཨ་ནི་ལྟ་བཤལ་ལས་སྡེ་ཚུ་གིས་ལགས། ནཱ་ལས་མར་ཕུན་ཚོགས་གླིང་འགྱོཝ་ད་ལུ་ད་ཁོང་གི་བཱསི་འགྱོ་བ་ཅིན་བཱསི་གི་ཌ་རའི་བར་འོང་མས། དེ་ལས་གའིཌ་གཅིག་ཁར་འགྱོ་བ་ཅིན་གའིཌ་དང་ཨ་ནི་ཚུ་ལས་ཡང་ད་མར་ཕྱི་རུ་གི་ད་ངལ་གསོ་གི་ཁང་གླ་དང་དེ་ལས་ལྟོ་གི་ཨ་ནི་ཚུ་ད་ང་གིས་གོ་དོ་བཟུམ་འབད་བ་ཅིན་ད་ལ་ལུ་གིས་ད་ལྟོ་ལས་ར་བྱིན་དོ་ཟེར་ཨ་ནི་གོ་ཡི་ལགས། ལགས་ལགས་སོ། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་ལྟ་བཤལ་ལམ་སྟོན་པ་འདི་ཚུ་གི་ཐད་ཁར་ལུ་འབད་བ་ཅིན་འདི་ཚུ་གྱངས་ཁ་ལས་བཅད་པ་ཅིན་ཏེ་ཁོ་ག་དེམ་ཅིག་དེ་ཅིག་ཡོདཔ་ཨིན་ན། ད་རིས་མང་ཤོས་ཅིག་ང་བཅས་ར་ན་གཞོན་འབད་རུང་འདྲ་ཏེ་ཞི་གཡོགཔ་ནང་ཕྱག་ལཱ་མཛད་མི་འབད་དེ་འབད་རུང་ཏེ་མང་ཤོས་ཅིག་གིས་ཏེ་ང་བཅས་ར་ཕྱི་རྒྱལ་ཁབ་ཏེ་ཨོསི་ཊྲེ་ལི་ཡ་ནང་ལས་ཕར་འགྱོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་གི་ལྟ་བཤལ་ལམ་སྟོན་པ་འདི་ཚུ་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་ཏེ་ཁོང་ཕྱི་ཁ་ལུ་འགྱོ་མི་དེ་ལས་མི་ཌལ་ཨིསཊ་ནང་ཡང་འགྱོ་མི་ལེ་ཤ་འདུག་ཟེར་དེ་སྦེ་གོ་ཡི་མས། ད་ཨ་ནི་འབདཝ་ད་ལུ་ལྟ་བཤལ་པ་འདི་ཚུ་ལངམ་མ་ལངམ་གྱི་འདི་ཚུ་གནས་ཚད་ཅིག་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་པ་ཅིན་ལགས། ད་ལྟོ་ཨ་ནི་ཁོང་གི་ད་ཨ་ནི་ལྟ་བཤལ་གྱི་ཨ་ནི་ལའི་སེནསི་འདི་ལགས། ལགས་ལགས། ཨ་ནི་ལག་ཁྱེར་འདི་ད་ཨ་ནི་རི་ནིའུ་འབད་མི་ཨ་ནི་ད་ཨ་ནི་རི་ནིའུ་འབད་མི་འདི་2500ཅིག་གིས་འབད་ད་ནུག་ལགས། ལགས། དེ་འབདཝ་ད་ལུ་ད་ཨ་ནི་ཨེ་སེསི་མེནཊ་ལགས་ཨ་ནི་ཆོས་རྒྱུགས་རྐྱབ་སྦེ་མཐར་འཁྱོལ་མི་འདི་1700ཅིག་འདུག་ལགས། ལགས། ཨ་ནི་འབད་བའི་སྒང་ལས་800ཅིག་འདི་ད་ལྟོ་མ་རྐྱབ་པར་འདུག་ལགས། ལགས། སོ་ཨ་ནི་ད་ཁྱེད་ཀྱིས་ཨ་ནི་ད་ཨ་ནི་མཐར་མ་འཁྱོལ་བ་ཅིན་ལྟ་བཤལ་ཨ་ནི་ ལམ་སྟོན་པ་སྦེ་འགྱོ་ནི་གོ་སྐབས་མ་ཐོབ་ཨིན་ལགས། ལམ་སྟོན་པ་འགྱོ་མི་གོ་སྐབས་མི་ཐོབ་ལགས། ལགས། ད་ཨ་ནི་འདི་ད་ཨ་ནི་ཆོས་རྒྱུགས་འདི་ཚར་གཅིག་མེན་པར་ཚར་གཉིས་ཚར་གསུམ་གསུམ་བཞི་བཞི་ཚར་གསུམ་གསུམ་འབད་རུང་རྐྱབ་ཆོགཔ་སྦེ་ཨ་ནི་སྦེ་ཡོད་པས་ལགས། ལགས། ཏེ་ཨ་ནི་ཏེ་ད་རིས་ཨོང་ལགས། མ་ཆོགཔ་སྦེ་ཨིན་ལགས། ཏེ་ད་རིས་ཏེ་འདི་ནང་ལུ་1700དེམ་ཅིག་ཙམ་ཅིག་གིས་འདི་ནང་ལུ་ཏེ་ལམ་སྟོན་པ་སྦེ་མཐར་འཁྱོལ་ཏེ་གི་ཡོདཔ་འབདཝ་ད་ལུ་ཏེ་ཨ་ནེམ་ཅིག་གིས་ཏེ་ང་བཅས་ར་ཕྱི་ལྟ་བཤལ་པ་ག་དེམ་ཅིག་དེ་ཅིག་ལང་ཚུགས་ལགས། ད་ད་ལྟོ་འདི་ད་ཨེབ་ཅིག་ད་འོག་མ་ཅིག་འདི་ང་བཅས་ནཱ་འབུམ་སྦེ་ཡོད་རུང་འབད་ཚུགས་ལགས། ལགས། ད་འབུམ་སྦེ་ཚར་གཅིག་ལུ་མི་འོང་མས་པ་ལགས། ལགས། དཔེར་ན་འབད་བ་ཅིན་ད་ཟླཝ་གཅིག་གཉིས་ལུ་ད་ཟླཝ་གསུམ་ལུ་འབུམ་གཅིག་འོང་པ་ཅིན་ལགས། ད་ང་བཅས་1700གི་ད་ཨ་ནི་འདི་ང་བཅས་ཀྱིས་ལག་ལེན་འཐབ་ཚུགས་ལགས། འཇམ་ཏོང་ཏོ་སྦེ་ར་ཨ་ནི་འདི་ད་ཨ་ནི་ང་བཅས་སྔོན་མ་འབད་རུང་འཐབ་སྟེ་སྔོན་མ་འབད་རུང་འབད་ནི་འདི་ད་ཨ་ནི་འདི་ད་1700གི་འདི་ད་ང་བཅས་ལང་མི་ལང་ལགས་ཨ་ནེམ་ཅིག་གིས་འདི། ལགས། ད་ ཅིག་ཨ་ནི་ཞུ་དགོ་པས། ད་རིས་ཏེ་ནཱ་གི་ཁ་ཐུག་ལས་སྦེ་ད་འབྲུག་ལྟ་བཤལ་ལམ་སྟོན་ཚོགས་པ་གི་ཁ་ཐུག་ལས་སྦེ་ད་གཅིག་མཚུངས་སྦེ་ད་ཅི་ཞུ་མི་གི་ལགས་ང་བཅས་ར་གི་ད་ཉིན་ལྟར་གྱི་འཐུས་ཅིག་བཟོ་ནི་གི་དེ་ལས་མ་པ་ཏེ་སྔོན་མ་ལས་ར་ཏེ་བཟོ་སྟེ་གི་སྦེ་ཡོདཔ་ཨིན་ན་ལེགས་ཤོམ་སྦེ་ར་ཏེ་ད་རིས་ལོག་གསརཔ་བཟོ་སྟེ་གི་སྦེ་ད་ནད་ཡམས་མ་ཐོན་མི་གི་སྔོན་མ་འདི་འདུག་པ་ལགས་འདི་ཚུ་ག་ར། ད་རིས་ནད་ཡམས་ཐོན་མི་གི་སྒང་ལས་འདི་ནང་ལུ་ཉིན་ལྟར་གྱི་འཐུས་འདི་ཚུ་གི་ཐད་ལུ་འབད་རུང་ཡར་མར་འགྱོ། ཁོང་འདི་གཏན་འཇགས་སྦེ་འདི་ནང་ལུ་ཏེ་ལམ་སྟོན་པ་སྦེ་སྡོད་མི་འདི་ཚུ་ཡང་ཏེ་ཁོང་སྒེར་སྡེ་གི་ཏེ་ལས་སྡེ་ཏེ་ཊུར་ཨོ་པ་རེ་ཊར་འདི་ཚུ་གི་ཁ་ཐུག་ལས་ཏོ་ལོབ་བྱིན་བཞག་མི་འདི་ཚུ་ཡང་མེདཔ་འགྱོ་འབདཝ་ད་ལུ་ད་ལོག་སྟེ་ནཱ་བུ་གིས་བསྒྱུར་བཅོས་ཅིག་གསརཔ་ཅིག་ག་ཅི་མཛད་དོ་ག་ཅིག་ལགས། ད་ང་བཅས་ཀྱིས་ཅིག་འདི་ཏེ་ང་བཅས་ནང་ན་ད་ཨ་ནི་ད་ལྟ་བཤལ་ལམ་སྟོན་པ་ནང་ན་ད་ལས་སྡེ་གི་འོག་ལུ་སྦེ་ང་བཅས་ཀྱིས་ཚར་ཅིག་བསྟུན་གྲོས་རྐྱབ་ནི་ལགས། ལེགས་ཤོམ་སྦེ་དེ་ར་ལགས། ལགས། ང་བཅས་ཀྱི་བོརཌ་མེམ་བར་ཨིན་ཨེག་ཛི་ཀིའུ་ཊིབ་ཨ་ནི་སེ་ཀེ་ཊ་རི་ཨ་ནི་ག་ར་གཅིག་ཁར་སྦེ་འཛོམས་ཞིནམ་ལས་ད་ང་བཅས་ཀྱིས་ནཱ་ལས་ཨ་ནི་འབད་ཞིནམ་ལས་ད་ང་བཅས་ཀྱིས་ཏེ་ང་བཅས་ད་ལྟོ་ད་ཌི་ཨོ་ཊི་དང་ཨེབ་ཊོ་དང་ཧོ་ཊེལ་གཅིག་ཁར་ཡང་ད་བློ་རྐྱབ་དགོ་པའི་ཡོད་པས་ལགས། ང་བཅས་ག་ར་གཅིག་ཁར་འཛོམས་ཞིནམ་ལས་དེ་ལས་ང་བཅས་ཀྱིས་ད་ནང་འགྲིག་འབད་ཚུགས་ག་མི་ཚུགས་ག་ག་དེམ་ཅིག་སྦེ་ད་ཨ་ནི་ལེགས་ཤོམ་སྦེ་འགྱོ་བ་ཅིན་ཏེ་ནང་འགྲིག་འབད་དེ་གཅིག་ཁར་སྦེ་ཨ་ནི་ཅིག་ད་སྤྱི་མཐུན་གྱི་ཐོག་ལས་སྦེ་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་བ་ཅིན་ར་ལེགས་ཤོམ་མེན་པ་ལགས། ལགས། ད་ཨ་ནི་མ་པ་ར་མ་བཏུབ་པ་ཅིན་ད་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ར་ང་བཅས་ར་གིས་ད་ལམ་སྟོན་པ་ཚུ་གིས་ད་ང་བཅས་ཀྱིས་དམ་ཅིག་དགོ་ཟེར། ད་ཨ་ནི་ལས་མར་འགྱོ་ནི་མི་འོང་ཟེར། ལགས། ང་བཅས་ག་ཨིན་ཟེར་བ་ཅིན་ང་བཅས་ཀྱིས་ད་མཐའ་མཇུག་ལུ་འདི་ད་ང་བཅས་ལམ་སྟོན་པ་ལུ་ཕན་ཐོགས་པའི་ད་གནམ་མེད་ས་མེད་ཁེབ་ས་སྦོམ་སྦེ་མེད་པར་ད་རོ་གདོང་ཁར་གློག་མ་གསུམ་ཅིག་སྦེ་ད་བཟའ་ནི་ད་ཨ་ནི་བཟའ་ནི་འཐུང་ནི་ཡང་ལངམ་ཅིག་སྦེ་ཡོད་རུང་དཔེར་ན་འབད་བ་ཅིན་ད་ཕྱི་གླིངཔ་ཅིག་ཁར་འགྱོཝ་ད་ལུ་ད་ག་རི་ནང་ཉལ་མ་དགོ་པས། ལགས། ཡང་ཧོ་ཊེལ་ནང་འབད་བ་ཅིན་ཧོ་ཊེལ་གནམ་མེད་ས་མེད་གནམ་མེད་ས་མེད་ད་ཁམས་ལོག་སུ་ཡོད་ས་ང་ལྟ་བར་འགྱོ་ལགས། མདང་ཞག་སྤ་རོ་ལུ་ལགས། ལགས། ཏི་རུ་500་600་འདི་ཨ་ནི་ཚུ་འདི་ཏེ་ད་མ་ཤེས་ཏེ་ག་དེ་སྦེ་སྡོད་དོ་ང་མ་ཤེས། ང་ཆ་རོགས་ཚུ་གིས་ད་ང་བཅས་ཀྱིས་ང་གིས་འདི་ཨ་ནི་ལ་ལུ་ཧོ་ཊེལ་ནང་ན་རུམ་ནང་ན་ར་འཛུལ་མ་ཚུགས། གནམ་མེད་ས་མེད་ཨ་ནི་རུམ་འདི་ཏེ་མ་པ་ར་མ་ཆགསཔ་བཟུམ་འདུག་ལགས། ཅིག་དྭཝ་དྭཝ་སྦེ་ལགས། ལགས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ད་འབད་ནི་འདི་གནམ་མེད་ས་མེད་ལཱ་ཤུགས་སེ་བཏོན་ཏེ་སྦེ་ད་རྒྱལ་ཁབ་ཀྱི་སྐུ་ཚབ་བཟུམ་སྦེ་ལགས། སྨོ་ལགས། ཨ་ནི་སྦེ་ད་གདོང་ཁར་སྡོད་དེ་སྦེ་ད་ག་ཅི་ནང་ལས་ར་ང་བཅས་ཚ་ག་སུབ་སྦེ་འབད་དགོ་མས། ད་ང་བཅས་ལུ་ཐོབ་ཐང་ལེགས་ཤོམ་མེད། བཟའ་ནི་འཐུང་ནི་གི་ལེགས་ཤོམ་སྦེ་མེད། ཨ་ནི་འབད་བ་ཅིན་ད་ང་བཅས་ཀྱིས་ད་གཞུང་གིས་སྦེ་ང་བཅས་ད་ལས་སྡེ་ལྟ་བཤལ་ལས་སྡེ་གིས་འབད་རུང་ད་དེ་ལས་གཞུང་གིས་འབད་རུང་ང་བཅས་ལུ་ད་ཨ་ནི་སྦེ་རེ་ཆ་བསྐྱེད་ནི་འདི་མ་མཛད་ག་ཟེར་མནོཝ་མས་ལགས། ཤེས་ལགས་ལགས། ལགས། ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་ཨིན་ལགས། ད་ང་བཅས་ར་གི་མི་ཨིན་པས་ས། ད་ང་བཅས་ར་གི་ལྟ་བཤལ་ལམ་སྟོན་པ་ཨིན་མས། ཨིན་རུང་འདི་ནང་ལུ་ད་ང་བཅས་ར་གི་ཕྱི་རྒྱལ་ཁབ་ཀྱི་མི་འདི་ཚུ་ག་ར་འོང་པའི་སྒང་ལས་ཏེ་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་སྟོན་མི་ངོ་མ་ཅིག་ད་སྐུ་ཚབ་བཟུམ་སྦེ་གསུང་ཚབ་བཟུམ་སྦེ་ག་ར་ཁོང་གི་ལོ་རྒྱུས་འདི་ཚུ་སླབ། ཁོང་གིས་གཅིག་ཁར་ལུ་འབྲེལ་བ་འཐབ་སྦེ་འབད་དགོཔ་འབདཝ་ད་ལུ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ལམ་སྟོན་པ་འདི་ཚུ་ཁོ་ར་གི་རིག་རྩལ་དང་ཏེ་ཉམས་མྱོང་འདི་ཚུ་ཏེ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཏེ་ཁོ་ལུ་དོ་རུང་ར་ཏེ་འདི་བཟུམ་སྦེ་གི་ང་བཅས་ར་གི་སྦྱོང་བརྡར་འདི་ཚུ་ཏེ་གསརཔ་འདི་ཚུ་ལུ་སྦྱོང་བརྡར་མ་འདྲཝ་འབད་བ་ཅིན་དེ་ལས་ཏེ་ཉམས་མྱོང་ཡོད་མི་གུ་ཏེ་ཉམས་མྱོང་ཡོད་མི་འདི་ཚུ་ཡང་དོ་རུང་ང་བཅས་ར་གི་རིག་རྩལ་དང་ཉམས་མྱོང་འདི་ཚུ་ཏེ་ཡར་འཕེལ་ཏེ་གོང་འཕེལ་འབད་དེ་གི་སྦེ་ར་སྡོད་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཏེ་ལས་རིམ་རེ་སྒྲིག་སྟེ་གི་སྦེ་ག་དེ་སྦེ་གནང་དོ་ག་ཨ་ནི་ཅིག་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ད་Department of Tourism ཅིག་ཁར་བློ་རྐྱབ་སྟེ་ཡོད་པས་ལགས། ལགས། ད་ཨིན་ད་འབྲུག་པ་ནང་ལས་སྦེ་དོ་རུང་ང་བཅས་དོ་རུང་ཚར་ཅིག་ད་འཛོམས་ཞིནམ་ལས་གཅིག་ཁར་འབད་ཞིནམ་ལས་དོ་རུང་ང་བཅས་ཀྱིས་ད་ཝེ་ཕོར་ཝརཌ་འདི་ག་དེ་འབད་ན་ཊེ་ནིང་ལགས། ད་ང་བཅས་ཀྱིས་གའིཌས་ག་ར་ཀི་ལཱསི་ཝའིཛ་འབད་དེ་ཁོང་ལུ་ད་སྔོན་མ་བཟུམ་སྦེ་ད་ང་བཅས་ཀྱིས་ཤོ་གཅིག་ལུ་ག་ར་ལུ་ཅོག་འཐདཔ་མེད་པར་ང་བཅས་ཀྱིས་ད་ལྟོ་ནཱ་ལས་སྦེ་གི་གསུངས་དོ་བཟུམ་སྦེ་ང་བཅས་ཀྱིས་ཊེ་ནིང་དང་ཁོང་ལུ་ཁྱད་ཆོས་ག་ཅི་དགོཔ་ཨིན་ན་ཨ་ནཱ་ཁྲིད་དེ་སྦེ་ང་བཅས་ཀྱིས་ཨ་ནི་སྦེ་ཨ་ནི་ད་ཌི་ཨོ་ཊི་ཅིག་ཁར་བློ་རྐྱབ་ཞིནམ་ལས་ང་བཅས་ཀྱིས་བཟོ་སྦེ་ད་ང་བཅས་ཀྱིས་ད་ཨ་ནི་ད་ལྟོ་ཨོཕ་སི་ཛན་མས་ལགས། ཨ་ནི་ཇུན་ཇུ་ལའི་ཨོ་གསཊ་ནང་ལུ་ང་བཅས་ཀྱིས་ད་བྱིན་ནི་གི་འཆར་གཞི་བརྩམས་སྦེ་ང་བཅས་འབད་ནི་ཨིན་ལགས། ད་འདི་ཚུ་མ་འདྲཝ་མ་འདྲཝ་ང་བཅས་ར་གི་ད་ལམ་སྟོན་པ་ཟེར་བའི་གི་ལས་སྤྱིར་བཏང་གི་མིང་ལམ་སྟོན་པ་ཨིན་མས། དེ་འབདཝ་ད་ལུ་རང་རང་སོ་སོ་གི་འདི་ནང་ལུ་ཁྱད་ཆོས་དགོ་མས་པ་ལགས། ལ་ལུ་ཏེ་ང་བཅས་ར་གི་ཏེ་བརཌ་ཝོ་ཅིང་ཟེར་སྨོ་ལགས། ཏེ་བྱའི་རིགས་ནང་ལུ་གནམ་མེད་ས་མེད་འདི་ནང་ལུ་ཏེ་རིག་པ་དགོ་པས། ཏེ་ཨ་ནི་བཟུམ་སྦེ་རང་རང་སོ་སོ་གི་ཁྱད་རིག་དང་ཉམས་མྱོང་ཡོད་མི་གུ་ད་འདི་ནང་ལུ་ལངམ་སྦེ་ར་ཡོད་ག་ལགས། ང་བཅས་ར་གི་ལམ་སྟོན་པ་འདི་ཚུ། ད་བྱ་བལྟ་མི་ལུ་ད་དཔེར་ན་འབད་བ་ཅིན་ཁ་སྐད་ལས་འབད་བ་ཅིན་ད་ཅའི་ནིས་མས། ལགས། ཨ་ནི་ཇ་པ་ནིས་མས། ཨ་ནི་ཚུ་ད་ཧ་ལམ་ཅིག་ལངམ་སྦེ་ཡོདཔ་བཟུམ་འདུག་ལགས། ད་ལགས། མེད་མི་འདི་ད་ང་བཅས་ཀྱི་དཔེར་ན་འབད་བ་ཅིན་ཕེ་རེནཆ་ནང་ལུ་ཧ་ལམ་ཅིག་ལྷག་འདུག། ཨི་ཊ་ལི་ཡན་མིན་འདུག། ཇར་མན་མིན་འདུག། ཐའི་དེ་ལས་ཨ་ནི་ལགས་ཨ་ནི་མ་ལེ་ཤི་ཡན། ལགས། ཝེཊ་ནམ་མིས། དེ་ལས་མར་ཨིན་ཌི་ཡ་འགྱོ་བ་ཅིན་ཨིན་ཌི་ཡ་གི་ཁ་ཙ་ང་ལུ་འོང་དེ་ལགས་ཅིག་གིས་ད་མར་གྱི་སའུཐ་གི་ལགས། ཁ་ཤེས་མི་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ནཱ་མང་ཤོས་འོང་མི་འདི་ཕྱེད་ཀ་དང་གཅིག་འདི་ང་བལྟ་བ་ཅིན་ཡོདཔ་ཅིག་ཨ་ནི་མེན་པ་ལགས། ཨ་རྒས་ཨང་རྒས་ཚུ་ད་ལགས། ལོ་60་ལས་ཡར་འགྱོ་མི་ད་ཁོ་ན་ཁ་མ་གཏོགས་གཞན་མ་ཤེས་མི་ལགས། ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱིས་ཨ་ནི་ཡང་ད་དེ་ཚུ་ཟེར་དོ་ག་ལགས། འོང་ལགས། ཨ་ནི་ཚུ་ཡང་ད་དགོ་ནི་མས་ཟེར་ང་བཅས་ཀྱིས་ད་བསྟུན་གྲོས་འདི་རྐྱབ་ཅི། ད་ངོ་མ་ང་བཅས་མར་ཤོག་གུ་ནང་བྲིས་ཏེ་སྦེ་ད་མ་ཕུལ་ལགས། ད་ཨ་ནི་འདི་ད་ཨ་ནི་ཚུ་ག་ར་ད་གོ་ཝར་མེནཊ་གིས་འབད་རུང་ད་བ་ཇེཊ་ཨེ་ལོ་ཀེ་ཤཱན་ད་ཨ་ནི་ཚུ་ག་ར་ཇུན་ལས་ ལགས། འབད་ནི་མས་པ་ལགས། ཨ་ནི་སྒང་ལས་ང་བཅས་ཀྱིས་ད་ཨིན་ཅི་མིན་ཅི་ཨ་ནི་ཚུ་བཙུགས་དགོ་པས་འབད་དགོ་པས་ཟེར་ང་བཅས་ཞུ་སྟེ་ཡོད་ལགས། ལགས་ལགས། ད་མཇུག་ར་ནཱ་གི་ཁ་ཐུག་ལས་ཏེ་ད་རིས་ཏེ་ང་བཅས་ར་གི་ལྟ་བཤལ་ལམ་སྟོན་དང་འབྲེལ་བའི་གི་དེ་ནང་ལུ་ད་གཙོ་ངོ་མ་ད་རིས་ཀྱི་མ་པ་གྲོས་བསྡུར་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཉིན་ལྟར་གྱི་འཐུས་གུ་ཏེ་བཞག་སྟེ་གི་སྦེ་དེ་སྦེ་འབདཝ་ད་ལུ་ནཱ་གིས་དེ་གུ་ལུ་ཅིག་ཏེ་ནཱ་གཞན་གསུང་ནི་ག་ཅི་ར་ཡོདཔ་ཨིན་ན། དེ་ལས་གཅིག་འདི་ཏེ་ང་བཅས་ར་གི་རྒྱལ་སྤྱི་གི་ཏེ་ལྟ་བཤལ་ལམ་སྟོན་ཚོགས་པ་ཚུ་དང་གཅིག་ཁར་ལུ་འབད་དེ་འབད་ཞུ་རུང་ཏེ་འབྲེལ་བ་རེ་ག་དེ་སྦེ་མཛད་དོ་ག་ཏེ་ཨ་ནི་མཇུག་ཅིག་གསུང་གནང་ཞུ་གེ། ད་ཨ་ནི་ཉིན་དང་གི་འཐུས་འདི་ཏེ་ང་བཅས་ཀྱིས་ཧེ་མ་ལས་ཞུ་ལགས། ཨ་ནི་ཧེ་མ་འབད་ས་ད་ཨ་ནི་ད་ང་བཅས་ཀྱི་གུ་རུབ་མངམ་ཐོབ་ནི་དེ་གིས་ཨ་ནི་སྦེ་ཨ་ནི་ཐོབ་པའི་སྒང་ལས་ཨ་ནི་གཞན་ཕོགས་མི་ཐོབ་པས་ལགས། འདི་ནང་རྗེས་ལས་མང་ཤོས་ར་ད་ང་བཅས་ཀྱི་ཕྱི་གླིངཔ་འབད་ནི་དེ་གིས་ཕྱི་གླིངཔ་གིས་ད་གསོལ་རས་གནང་ནི་འདུག་པ་ལགས། ལགས། ད་ང་བཅས་ཀྱི་ད་མང་ཤོས་རྒྱ་གར་གྱི་འབད་བའི་སྒང་ལས་ཐོབ་ཐང་ཧེ་མ་ལས་ར་ད་གོང་ཚད་ཕབ་སྟེ་འོང་ནུག། དེ་ཐོག་ཁ་ལས་ད་བཟའ་ནི་འཐུང་ནི་གི་ཡང་མིན་འདུག་ལགས། མང་ཤོས་ཀྱིས་ར་སླབ་མས་ལགས། ཁོང་ག་ནི་ཡང་མི་ཐོབ་པས་ཟེར། དེ་ནང་དེ་ལས་གསོལ་རས་མ་པ་མེད་ག་ཅི་མེད་པའི་སྒང་ལས་ད་ཨ་ནི་གི་དེ་ད་ང་བཅས་ཀྱི་ད་ཉིན་དང་གི་འཐུས་འདི་ང་བཅས་ཀྱིས་ད་ཨ་ཙི་ད་ཁྱིམ་ནང་འབག་ནི་མེད་རུང་ད་ཁོང་ར་ལུ་ད་བཟའ་ནི་འཐུང་ནི་ལངམ་སྦེ་དེ་ལས་ད་ནི་གཞན་ཅིག་ཁར་འབད་རུང་ཨ་ཙི་པ་ཧེ་སྦེ་ད་ལཱ་མ་པ་ལས་ཨ་ནི་སྦེ་བཟའ་ནི་འཐུང་ནི་མ་ལང་། དེ་ལས་ད་ཐོབ་ཐང་ཡང་ཆད་འགྱོ་བ་ཅིན་ཨ་ནི་ལཱ་འབད་ད་ལེགས་ཤོམ་སྦེ་འབད་མི་ཚུགས་པས་ལགས། ལགས། དེ་ལས་ད་ང་བཅས་ད་ནི་དཔེར་ན་འབད་བ་ཅིན་ང་བཅས་ད་ང་བཅས་ནཱ་ད་རྒྱལ་ཁབ་ཆུང་ནི་དེ་གིས་དཔེར་ན་འབད་བ་ཅིན་ད་སྡེ་ཚན་གཞན་གྱི་ཅིག་ཁར་ད་ང་བཅས་ཀྱིས་མི་ཊིང་མ་རྐྱབ་རུང་ང་བཅས་ཀྱིས་ད་ང་བཅས་ལུ་ཝན་ཊུ་ཝན་ད་རེ་རེ་བཞིན་དུ་སྦེ་ང་བཅས་ད་ག་ར་ངོ་ཤེས་སྦེ་ང་བཅས་བློ་རྐྱབ་ཨིན་ལགས། ཁྲེལ་ཁྲེལ་ར། ལགས། ད་ཨ་ནི་མི་བཏུབ་པས། ཨ་ནི་འབད་དགོ་ནི་མས། ཡར་ལས་མར་ལས་ཟེར་ཏེ་ང་བཅས་ཀྱི་གུ་རུབ་སྦེ་ཡོད་པས་ལགས་བཟོ་སྟེ། ལགས། སྡེ་ཚན་ཅིག་ང་བཅས་ཀྱི་ད་ཨ་ནི་གི་ད་ང་བཅས་ཧོ་ཊེལ་མས། དེ་ལས་ཨེབ་ཊོ་མས། དེ་ལས་ཧེན་ཌི་ཀྲཱཕ་མས། གེབ་མས། ང་བཅས་ཨ་ནི་གི་ཁྲི་འཛིན་བཞི་དང་དེ་ལས་ཨ་ནི་ཨེག་ཛི་ཀིའུ་ཊིབ་ཌའི་རེཀ་ཊར་བཞི་ཡང་ཨ་ནཱ་ལུ་བོཌ་ནང་ཚུད་དེ་ཡོད་པས་ལགས། ལགས། སོ་ང་བཅས་ཀྱིས་མ་པ་ཨ་ནི་བསྟུན་ཆ་འདི་རྐྱབ་ཡར་མར་འབད་འབད་འབད་དེ་འབདཝ་ད་ལུ་ད་ཁས་མ་འཆམ་མི་འདི་ངོ་མ་ར་ད་ང་བཅས་ཀྱི་ད་ཉིན་ལྟར་གྱི་ཨ་ནི་འཐུས་གུ་སྦེ་ཨ་ནི་འགྱོ་བས་ལགས། ད་ཨ་ནི་འབད་ཞིནམ་ལས་ང་བཅས་ཀྱིས་ད་ཨ་ནི་སྦེ་ང་བཅས་ཀྱིས་ད་མ་པ་ར་མ་བཏུབ་པ་ཅིན་ད་ང་བཅས་ཧོན་ཏོ་ལས་འདི་ད་ཨ་ནི་སྦེ་ད་ང་བཅས་ཀྱིས་ཨམ་ཅིག་འདི་དགོ་ཟེར་ང་བཅས་ཀྱིས་ད་གསར་ཤོག་ནང་ཡང་བཏོན། ང་བཅས་ར་གི་ད་སོ་ཤལ་མི་ཌི་ཡ་ལས་ཕར་ག་ར་སྦེ་ང་བཅས་ཀྱིས་ཨམ་ཅིག་ག་ཅི་སྦེ་དགོཔ་ཨིན་ན་ཨ་ནི་འདི། ལགས། ཨ་ནི་འདི་ང་བཅས་ཀྱིས་ཉུང་ཤོས་ཨ་ནི་མངམ་མེད་པར་ཉུང་ཤོས་ཨམ་ཅིག་འདི་ད་ཨམ་ཅིག་རྒྱབ་ཁུངས་ཅིག་ཨ་ནི་སྦེ་ག་ཅི་སྦེ་བྱིན་དགོཔ་ཨིན་ན་ཨ་ནི་འདི་ང་བཅས་ཁུངས་བཀལ་ནི་སྦེ་ཞུ་དོ་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཏེ་ལྟ་བཤལ་ལམ་སྟོན་པ་འདི་ཚུ་ད་སྤྱིར་བཏང་འདི་ནང་ལུ་ང་བཅས་ར་ནད་ཡམས་ཀོ་བིཌ་ཐོན་པའི་གི་སྐབས་ལུ་ཏེ་ཨ་ཐང་ཅིག་ག་དེ་སྦེ་སྡོད་ཡི་ག། ད་རིས་ཏེ་ང་བཅས་ར་ལྟ་བཤལ་པ་འདི་ཚུ་ལོག་སྟེ་ར་ཏེ་འོང་ནི་འགོ་བཙུགས་པའི་སྒང་ལས་ཏེ་ཁོ་ར་འདི་ནང་ལུ་ཏེ་ལཱ་གཡོག་འདི་ཚུ་ག་དེ་སྦེ་ཐོབ་སྟེ་གི་སྦེ་ཏེ་ཁོ་ར་གི་ཉིན་ལྟར་གྱི་འཐུས་འདི་ཚུ་གི་འབད་རུང་འདྲ། དེ་ལས་ང་བཅས་ར་ཏེ་འབྲུག་ལྟ་བཤལ་ལམ་སྟོན་ཚོགས་པ་གི་ཁ་ཐུག་ལས་འབད་རུང་འདི་ཚུ་ཏེ་ང་བཅས་ར་གི་བསྒྱུར་བཅོས་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འདི་མོ་ལ་གི་ཟམ་གསར་སྒྲུབ་ཡོད་མི་འདི་ལག་ལེན་གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་25ལས་ཚེས་4ལྟ་བཤལ་འབད་ནི་ཨིནམ་ལས་བདེ་བ་ཐང་དང་བསམ་གྲུབ་ཆོས་གླིང་བར་ན་གཞུང་ལམ་འདི་སྤྱི་ཟླ་ལྔ་པའི་སྤྱི་ཚེས་25ལས་31ཚུན་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་བསམ་གྲུབ་ཆོས་གླིང་དྲུང་ཁག་འོག་གི་རྒེད་འོག་བཞི་གི་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། དྲང་བཅོས་ལྟ་ཞིབ་རིམ་ལུགས། དྲང་བཅོས་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། དྲང་བཅོས་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་དྲང་བཅོས་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་ དྲང་སྤྱོད་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་སྤྱོད་ལྟ་བཤལཔ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་སྤྱོད་ལྟ་བཤལཔ་གི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་སྤྱོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་བསྐྲུན་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་སྤྱོད་ལྟ་བཤལཔ་སྙན་ཞུ་འདི་དྲང་སྤྱོད་ལྟ་བཤལ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་ལྟ་བཤལཔ་གི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོགས་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་ལྟ་བཤལཔ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་ཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་ལྟ་བཤལཔ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་བཤལཔ་གི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོར་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་བཤལཔ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་བཤལཔ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་བཤལཔ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་བཤལཔ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་བཤལཔ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་ལྟ་བཤལཔ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་བཤལཔ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། ॐ स्वस्ति। འཇུག་པའི་སེམས་ཀྱིས་དེ་ལུ་ཕྱག་འཚལ་ཞིང་། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས། མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་སྤེལ་རིམ་གྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ད་རེས་སྤ་རོ་རིན་སྤུངས་རྫོང་སྒོ་ལུ་གསེར་ཏོག་གསརཔ་གཉིས་བཀལ་མི་དེ་བཀྲ་ཤིས་རབ་གནས་མཛད་གནང་ནུག། སྤྱི་ལོ་2022ལོའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་སྤྱིར་བཏང་འབྲུག་པའི་མི་ཚུ་སེམས་དགའ་སྟེ་ཡོདཔ་ཨིན་མས། ལྟ་བཤལཔ་ལམ་སྟོན་ཚུ་གིས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་དེ་ཡར་སེང་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ད་རེས་སྤ་རོ་རིན་སྤུངས་རྫོང་སྒོ་ལུ་གསེར་ཏོག་གསརཔ་གཉིས་བཀལ་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དཔལ་ལྡན་ལྷ་མོའི་ལྷ་ཁང་དང་སྡེ་སྲིད་གཟིམ་ཅུང་གུ་ལུ་གསེར་ཏོག་དེ་ཡང་མི་དབང་རྒྱལ་ཡུམ་སྐུ་བགྲེས་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཕུལ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རིན་སྤུངས་རྫོང་སྒོ་ལུ་གསེར་ཏོག་དེ་ཡང་དབུ་རྩེ་ལུ་རྐྱངམ་ཅིག་བཀལ་ཏེ་ཡོདཔ་ཨིན་མས། ཨིན་རུང་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་རྫོང་དེ་གི་ལྷོ་དང་ནུབ་ཁ་ཐུག་ལུ་གསེར་ཏོག་གསརཔ་གཉིས་ཕུལ་གནང་ནུག། ཏེ་ད་རེས་ཀྱི་གསེར་ཏོག་དེ་ཡང་ཤར་དང་བྱང་ཁ་ཐུག་ལུ་བཀལ་ཡོདཔ་ཨིན་མས། ཏེ་སྤ་རོ་རིན་སྤུངས་རྫོང་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1644ལུ་བཞེངས་གནང་ནུག། སྔོན་མ་ཏེ་ང་བཅས་ར་གནམ་ལོ་2003ལུ་ཏེ་མར་ལས་ཏེ་སྟབས་མ་བདེཝ་ཏེ་དམག་འཐེན་ཏེ་སྡོད་པའི་འཕྲལ་ཐོག་མ་ལུ་ཏེ་མི་དབང་རྒྱལ་ཡུམ་མཆོག་གིས་སྦེ་ཏེ་དཔལ་ལྡན་ལྷ་མོའི་གི་གནས་ཁང་འདི་གྲུབ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ཏེ་ང་བཅས་ར་ནད་ཡམས་ཏེ་ཀོ་བིཌ་19འདི་ཨིན་པས། ཏེ་ཀོ་བིཌ་19འདི་གི་ཏེ་ཐབས་ལམ་ལུ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཏེ་ང་བཅས་དུས་ཨ་རྟག་ར་ཏེ་དཔལ་ལྡན་ལྷ་མོའི་གི་ཏེ་གསོལ་མཆོད་ཕུལ་བཅུག། ལྷ་མོ་གཏོར་བཅོས་བརྒྱ་རྩ་གནང་བཅུག། དེའི་ནང་དེ་ཉིད་ལས་ཏེ་ལྷ་མོ་བ་མཆོད་ལ་སོགས་པ་གནང་བཅུག། ད་ད་རེས་ཏེ་ཨ་ནི་ལས་རྒྱལ་ཁ་ཐོབ་པའི་གི་ཏེ་རྟགས་དང་མཚན་མ་བཟུམ་ཅིག་སྦེ་ཏེ་མི་དབང་རྒྱལ་ཡུམ་མཆོག་གིས་སྦེ་ཏེ་ད་ལྷ་མོའི་གི་ཏེ་གཡུལ་རྒྱལ་དཔལ་ལྡན་ལྷ་མོ་གཡུལ་རྒྱལ་གྱི་ཏེ་གཡུལ་ཐོག་ལུ་ཏེ་ད་གསེར་ཏོག་འདི་བཀལ་གནང་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་དམིགས་བསལ་སྦེ་ད་ང་བཅས་ར་ཨ་ནི་གསེར་ཏོག་ཐེངས་མ་རེ་བཀལཝ་ད་ལུ་ཏེ་རྒྱལ་ཁབ་སྐྱོང་མི་གི་ཏེ་རྒྱལ་པོའི་གི་མངའ་ཐང་འདི་ཚར་རེ་རྒྱས་པས་ཟེར། ད་ནི་མངའ་ཐང་ཚར་རེ་རྒྱས་པའི་ངང་ལས་ཏེ་ཁམས་གསུམ་དབང་དུ་བསྡུ། སྲིད་གསུམ་ཟིལ་གྱིས་གནོན་ཏེ་གི་སྦེ་ཏེ་གཞན་དོན་ ཕ་རོལ་པོ་ཐམས་ཅད་རང་གི་དབང་དུ་བསྡུ་ཚུགས་པའི་གི་ཏེ་ནུས་པ་ཨ་ནི་སྦེ་བྱུངམ་ཨིན་ཟེར་གསེར་ཏོག་གི་ཕན་ཡོན་ནང་ཨ་ནི་སྦེ་བཤད་ནི་འདུག། ཏེ་དེ་འབད་ནི་འདི་གིས་ད་སྤྱིར་གྱིས་ང་བཅས་ར་ཏེ་འཛམ་བུ་གླིང་ལྷག་པར་དུ་འབྲུག་རྒྱལ་ཁབ་དེ་ནང་དོན་ཉིད་ལས་སྤ་རོ་བར་སྐོར་ཚོ་དྲུག་ལུ་ཏེ་གསེར་ཏོག་གཅིག་མེན་མེན་གཉིས་གཉིས་ར་ཨ་ནི་སྦེ་བཀལ་གནང་མི་ག་ལས་ཏེ་ག་ཅི་ར་འབད་ས་ཅི་རུང་ར་ཏེ་སྔར་བ་ལྷག་སྦེ་ལེགས་ཤོམ་བྱུང་སོང་། འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱི་ངོ་ཚབ་གསརཔ་ཨན་དྲེ་ཡ་ཇེམསི་གིས་ད་རེས་མོ་ར་གི་ངོ་སྤྲོད་ཡིག་ཆ་ཚུ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་ལུ་ཕུལ་ཡི། ཏེ་ངོ་ཚབ་དེ་གིས་འབྲུག་ལུ་མ་འོང་མི་གི་ཧེ་མ་རྒྱལ་སྤྱིའི་ཨ་ལུའི་མ་དངུལ་གྱི་རྒྱལ་ཡོངས་མཐུན་འབྲེལ་ཚོགས་ཆུང་ནང་ལུ་གཙོ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་རྒྱལ་སྤྱིའི་ཨ་ལུའི་མ་དངུལ་གྱིས་སྤྱི་ལོ་1974ལུ་འབྲུག་ལུ་འཐུང་ཆུ་བཀྲམ་སྤེལ་གྱི་ལས་རིམ་ནང་ལུ་རྒྱབ་སྐྱོར་འབད་ནི་འགོ་བཙུགས་པའི་གི་ཤུལ་ད་ལྟོ་ཡང་འབྲུག་མི་ཚུ་གི་མི་ཚེའི་གནས་སྟངས་ཡར་དྲག་གཏང་ནི་གི་དོན་ལུ་རྒྱབ་སྐྱོར་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱི་ཡིག་ཚང་དེ་ཡང་སྤྱི་ལོ་1990ལུ་གཞི་བཙུགས་འབད་ནུག། དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་སྟེ་ཡོད་མི་ཏེ་སྤྱི་ལོ་2022ལོའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་སྤྱིར་བཏང་འབྲུག་པའི་མི་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་དོ་རུང་སྙན་ཞུ་དང་འཁྲིལཝ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཚད་གཞི་དེ་སྤྱི་ལོ་2015དང་ཕྱདཔ་ད་བརྒྱ་ཆ་3ལྷགཔ་ཅིག་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་སྦེ་ཚད་གཞི་ཡར་སེང་འགྱོ་མི་དེ་གིས་ཧེ་མའི་ལོ་བདུན་གྱི་ནང་འཁོད་ལུ་སྡོད་ཁྱིམ་དང་འོང་འབབ་དེ་ལས་སེམས་ཀྱི་ཞི་བདེ་དང་ཤེས་རིག་དེ་བཟུམ་སྦེ་གཞན་མི་ཞབས་ཏོག་ཚུ་ཡར་དྲག་སོང་ཡོད་པའི་གི་བརྡ་མཚོན་སྟོན་མི་མས། ཨིན་རུང་ལམ་སྲོལ་དང་སྒྲིག་ལམ་རྣམ་གཞག་དེ་ལས་གསོ་བའི་འཕྲོད་བསྟེན་དང་སྲིད་དོན་ནང་ལུ་གྲལ་ཁར་གཏོགས་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཚད་གཞི་དེ་གིས་མི་རློབས་ག་རའི་ཞི་བདེ་དང་དགའ་སྐྱིད་དེ་ག་དེ་སྦེ་ཡོདཔ་ཨིན་ན་ཚུ་བལྟ་དོ་ཡོདཔ་ད་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་པ་དགུ་ལུ་གཞི་བཞག་དོ་ཡོདཔ་ཨིན་མས། ཏེ་འཁོར་ལོ་རྣམ་པ་དགུ་གི་གྲངས་སུ་སེམས་ཁམས་དང་གསོ་བ་དེ་ལས་ཤེས་རིག་དང་གཞུང་སྐྱོང་ལེགས་ལྡན་ལས་བརྟེན་པའི་དགའ་སྐྱིད་ཚུ་ཚུད་དོ་ཡོདཔ་ཨིན་མས། ལྟེ་བ་དེ་གིས་ཞིབ་འཇུག་འབད་བའི་སྐབས་མི་རློབས་ཀྱི་དབྱེ་བ་ཡང་ཧིང་ལས་ར་དགའ་མི་དང་ཧ་ལམ་ཅིག་དགའ་མི་དེ་ལས་ཀྲིག་ཀྲི་ཅིག་དགའ་མི་དང་མ་པ་ལས་ར་མ་དགའ་མི་ཚུ་སྦེ་སྡེ་ཚན་བཞི་ལུ་ཕྱེ་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་བརྒྱ་ཆ་10དེ་ཅིག་ཧིང་ལས་ར་དགའ་མི་དང་བརྒྱ་ཆ་40དེ་ཅིག་ཧ་ལམ་ཅིག་དགའ་མི་དེ་ལས་བརྒྱ་ཆ་45མ་ལངམ་ཅིག་ཀྲིག་ཀྲི་ཅིག་དགའ་མི་དང་བརྒྱ་ཆ་6དེ་ཅིག་མ་པ་ལས་ར་མ་དགའ་མི་ཚུ་ཚུད་ཡོདཔ་ཨིན་མས། མ་གཞི་དགའ་སྐྱིད་ཀྱི་ཚད་གཞི་དེ་ཡར་སེང་སོང་སྟེ་ཡོད་རུང་གཞུང་སྐྱོང་ལེགས་ལྡན་དང་སྲིད་དོན་ནང་གྲལ་ཁར་གཏོགས་ནི་གི་གནད་དོན་དེ་ཉམས་འགྱོ་སྟེ་ཡོདཔ་ལས་ཚོགས་སྒེར་མ་བཙུགས་མི་དང་ཞལ་འཛོམས་ཚུ་ནང་གྲལ་ཁར་མ་གཏོགས་མི་གི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་སྦེ་མཐོང་ནུག། For instance, currently only civil ད་རེས་བཟུམ་ཅིག་འབད་བ་ཅིན་འགྲེམས་ཐོག་ཚོགས་རྒྱན་12ཀྱི་ཐོབ་དབང་དེ་ཞི་གཡོགཔ་ཚུ་ལུ་རྐྱངམ་ཅིག་ཨིན་མས། དེ་གིས་སྦེ་འགྲེམས་ཐོག་ཚོགས་རྒྱན་12ཀྱི་ཐོབ་དབང་དེ་སྒེར་སྡེ་དང་ཞི་བའི་མི་སྡེ་ལས་ཚོགས་ཚུ་བརྩིས་ཏེ་མི་ག་ར་ལུ་ག་ཅི་སྦེ་མ་བྱིནམ་ཨིན་ན་གི་ཐད་ཁར་དྲི་བ་བཀོད་དགོཔ་འདུག། From the private sector and civil society organizations, for instance. དེ་བཟུམ་སྦེ་ཞིབ་འཚོལ་འབད་མི་ཚུ་དང་འཁྲིལཝ་ད་ལམ་སྲོལ་དང་འབྲེལ་བའི་ལས་རིམ་ཚུ་ནང་གྲལ་ཁར་གཏོགས་མི་གི་གྱངས་ཁ་ཚུ་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་གནས་སྟངས་ནང་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ཁ་ཙ་སྙན་ཞུ་གསར་བཏོན་འབད་ས་ལམ་སྲོལ་ཚུ་ནང་གྲལ་ཁར་གཏོགས་ནི་གི་ཐད་ཁར་བློན་ཆེན་གྱིས་གསུངས་མི་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་གཙོ་བོ་ཅིག་ཨིན་མི་སྒྲིག་ལམ་རྣམ་གཞག་དང་འབྲེལ་མཐུན་འབད་དེ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་སྲིད་བྱུས་ཚུ་ལེགས་བཅོས་འབད་དགོཔ་ཁག་ཆེ་ཟེར་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞིབ་འཇུག་ཐེངས་བཞི་པ་དེ་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གཉིས་ཀྱིས་ཕྱིས་སོཔ་ཨིན་མས། ཏེ་ན་ཧིང་སྤྱི་ཟླ་4པ་ལས་8པ་ཚུན་འགོ་འདྲེན་འཐབ་མི་ཟླ་ངོ་བཞི་གི་ཞིབ་འཇུག་གི་སྐབས་ལུ་མི་11000ལྷགཔ་ཅིག་ལུ་དྲི་བ་དྲིས་ལན་འབད་ཡོདཔ་ད་ཞིབ་འཇུག་དེ་རྒྱལ་ཁབ་ནང་འཁོད་ཀྱི་རྒེད་འོག་198དང་ཁྲོམ་53ནང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་རྫོང་ཁག་དར་དཀར་ལ་རྒེད་འོག་གི་མི་སེར་ཚུ་གིས་ཁོང་གི་ས་ཆ་ཚུ་གཡོག་བཀོལ་མ་བཏུབ་ལས་གཞུང་ལུ་ས་ཚབ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་དེ་ཡང་མི་ཚུ་གིས་སླབ་མི་ནང་ལུ་ཁོང་གི་སྐམ་གཞིས་ཀྱི་མིང་ཐོག་ཁ་ལུ་ཐོ་བཀོད་འབད་དེ་ཡོད་མི་ས་ཆ་ཚུ་ས་སྤྱོད་འབད་མ་བཏུབ་པའི་གི་ཁར་ཁྱིམ་ཡང་རྐྱབ་མ་བཏུབ་པའི་གི་སྐོར་ལས་ཉོག་བཤད་བཀོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། ཨ་ནི་འདི་དར་དཀར་ལ་རྒེད་འོག་ནང་ཡོད་པའི་བ་དུར་ཟམ་ཟེར་བའི་གཡུས་ཚན་འདི་ཨིན། ཏེ་ས་གནས་འདི་ནང་གི་མི་སེར་ཚུ་ལུ་ས་ཆ་ཟེར་རུང་མི་ལ་ལུ་ཅིག་ལུ་ས་ཆ་ཌི་སི་མཱལ་2ལས་30གི་བར་ན་ལས་བརྒལ་མེདཔ་ཨིན་མས། དེ་གིས་སྦེ་མི་ཚུ་གིས་ཚོད་བསྲེ་དུམ་རེ་ལཱ་ཆུང་ཀུ་རེ་འབད་སྡོད་དོ་ཡོདཔ་སྦེ་བཤད་ཅི། ད་རུང་ས་གནས་ཀྱི་མི་ཚུ་གིས་ཁོང་གི་ས་ཆ་ཚུ་སོ་ནམ་གྱི་ལཱ་འབད་ནི་གི་འོས་འབབ་མེདཔ་ལས་ཤིང་ཆས་དང་ལ་ནོར་ལུ་བརྟེན་མི་ཚེ་སྐྱོང་སྡོད་དོ་ཡོདཔ་ཨིན་མས། ད་ས་ནང་ལུ་ཁྱིམ་ཅིག་རྐྱབ་པར་སུ་འབད་ནི་འབད་སོང་པ་ས་དག་པ་སྦེ་མ་པ་ལས་ལཱ་འབད་མ་བཏུབ་ལགས། ས་དག་པ་སྦེ་ལཱ་འབད་མ་བཏུབ་རུང་ད་ས་ཚབ་ཅིག་ཕར་དང་ཚུར་ལས་ཐོབ་པ་ཅིན་ཟེར་མནོ་སྟེ་སྦེ་ཡི་གུ་བཙུགས་སྦེ་ལོ་ལྔ་དྲུག་ཅིག་ཡར་སོ་ཡི་ལགས། ཨ་ནི་སྦེ་ཡི་གུ་བཙུགས་ལོ་ལྔ་དྲུག་ཅིག་ལང་རུང་ས་ཚབ་ཅིག་གཞུང་གིས་གནང་ར་མ་བཏུབ་ལགས། སོ་ཐབ་མེད་ལོ་ག་ཅི་ཨིན་ལོ་ཟེར་ཏེ། ཏེ་ད་ས་ཚབ་མ་པ་ལས་ར་མ་ཐོབ་པ་ཅིན་ད་ག་རི་ལམ་ཆུང་ཀུ་ཅིག་བཏོན་སྦེ་ མནོ་བ་ཅིག་ཞུ་སྦེ་འབད་དགོ་པས་ཟེར་མནོ་སོང་པ། ག་ལམ་འདི་མནོ་བ་རེ་མ་དེ་ལགས་གཞུང་གི། ཏེ་ད་ལྟོ་འདི་ནཱ་འདི་གནམ་མེད་ས་མེད་ཁ་ཕྱི་ཁ་ལས་ཕར་སྡོད་ཨ་ནི་འབད་ནི་འདི་གིས་ཏེ་ད་ལྟོ་ནཱ་ཁྱིམ་མ་རྐྱབ་ཨ་ནི་འབད་ནི་གིས་ལགས། ཏེ་ག་ར་ནཱ་ཁྱིམ་ཨ་ནི་ཁྱིམ་རྐྱབ་ཨ་ནི་བཟུམ་འབད་བ་ཅིན་ཏེ་ས་གོ་མང་ལས་ར་མེད་ལགས། དེ་ལས་ད་ཨ་ནི་ལམ་འགྱོ་སའི་ས་གོ་ཅིག་ར་མེད་པར་ད་ཨ་ནི་སྦེ་སྡོད་དགོ་པས་ལགས། ཏེ་ཞིང་ལཱ་འབད་ས་གི་ཟེར་ཏེ་ས་ཆ་གི་ལམ་མེད་པར་འབད་ནི་འདི་གིས་ཏེ་ཤིང་གི་ལཱ་རེ་འབད་ཏེ་གླ་རེ་བཏང་མ་ཚུགས་བྱ་ཐབས་ར་མེད་ཟེར་ཞུ་ནི། ཏེ་ནཱ་ལས་ཕར་ད་གཞུང་གི་ཁ་ཐུག་ལས་ཏེ་ས་ཆ་དང་ས་སྤྱོད་འབད་མ་བཏུབ་ཚུ་བརྗེ་སོར་རེ་གནང་ཏེ་གླ་སྤྱོད་རེ་གནང་ཐབས་ཅིག་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། དེ་བཟུམ་སྦེ་སྨད་ཝང་དང་ལྕང་རྒེད་འོག་ཚུ་གིས་ཡང་རྫོང་ཁག་ཚོགས་འདུ་ཚོགས་པའི་སྐབས་ཚ་གྱང་ཡོདཔ་སྦེ་ཞུ་ནུག། བསྒྱུར་བཅོས་འབད་དགོ་པ་ཅིན་ཏེ་གཞུང་ཐུགས་དགོངས་ཆེ་སྟེ་གིས་སྦེ་འབད་བ་ཅིན་ཏེ་ད་འདྲཝ་སྦེ་ཏེ་ད་ས་རུད་ཆུ་རུད་ཐོན་ཏེ་གིས་སྦེ་འབག་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བརྗེ་སོར་འདི་ཏེ་ཨ་ནི་རྐྱངམ་ཅིག་མ་གཏོགས་ཏེ་གཞན་མེད་ཟེར་བའི་སྒང་ལས་ཏེ་མི་སེར་ལུ་དུམ་གྲ་ཅིག་ཏེ་ས་ཆ་ལེ་ཤ་ཡོད་མི་ཆ་ཁྱབ་ལུ་ཏེ་སྟབས་མ་བདེཝ་མིན་འདུག། ཏེ་ས་ཆ་ཡོད་རུང་སྐྱེ་བོ་བགོ་བཤའ་འདི་འདི་རྐྱངམ་ཅིག་ལས་བརྒལ་མེད་མི་འདི་ཚུ་འདི་ཏེ་ད་ཡང་ཁྱིམ་རྐྱབ་མ་བཏུབ་ཡང་ལཱ་འབད་ས་མ་བཏུབ་སྦེ་ཏེ་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར་ཞུ་ནི་ལགས། ཏེ་གནད་དོན་འདི་གི་ཐད་ཁར་རྫོང་ཁག་ཚོགས་འདུ་གིས་སྐམ་ཞིང་ལཱ་འབད་མ་བཏུབ་མི་དེ་གི་ས་ཚབ་དགོ་པའི་སྐོར་རྒྱལ་ཡོངས་ས་ཆ་ལྷན་ཚོགས་ལུ་ཞུ་བ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་ཅི་ཉིནམ་ཆུ་ཚོད་3་དེ་ཅིག་ཁར་ལུ་པདྨ་དགའ་ཚལ་དང་མོང་སྒར་གྱི་བར་ན་ས་གནས་གོང་རིམ་འཛོམས་ས་གི་སྣུམ་འཁོར་ཐལ་བའི་གི་ཟམ་འདི་སྣུམ་འཁོར་ཊཱག་ཅིག་དང་གཅིག་ཁར་རམ་ཡར་སོཔ་ཨིན་མས། ཨིན་རུང་སྣུམ་འཁོར་ཊཱག་གི་དེད་གཡོགཔ་འདི་ལུ་གནོད་པ་ག་ནི་ཡང་མ་བྱུངམ་ཨིནམ་ད་དེ་སྒང་སྣུམ་འཁོར་འདི་རྒྱལ་པོའི་ཞིང་ལས་ངང་ལམ་ཁ་ཐུག་ལུ་འགྱོ་བའི་སྒང་ཨིན་མས། ཏེ་འདི་དང་གཅིག་ཁར་ཁྲིམས་སྲུང་གི་ཧོངས་ལས་ཡང་ཟམ་འདི་ག་ཅི་ལུ་བརྟེན་ཏེ་རམ་ཡོདཔ་ཨིན་ན་ཞིབ་དཔྱད་འབད་དོ་ཡོདཔ་སྦེ་བཤད་ཅི། ཏེ་གླིང་མི་ཐང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་རྒྱལ་པོའི་ཞིང་དང་ངང་ལམ་གྱི་གཞུང་ལམ་འདི་དུས་ཚོད་གསལ་བསྒྲགས་མ་འབདཝ་ཚུན་ཚོད་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ལས་བཀག་ཆ་འབད་ཡི་ཟེར་ཨིན་མས། ཏེ་ཟམ་འདི་ཡང་སྤྱི་ལོ་2018ལུ་རྐྱབ་ནུག། རྒྱལ་ཁབ་ནང་ནད་ཡམས་འདི་གིས་བྱེམ་སྦོམ་ཤོས་ཅིག་ལྟ་བཤལ་ལས་སྡེ་ལུ་ཕོག་སྟེ་ཡོདཔ་ཨིན་རུང་ཁྲལ་གྱི་སྙན་ཞུ་དང་འཁྲིལ་བ་ཅིན་ཏེ་ལྟ་བཤལ་ལས་སྡེ་འདི་གིས་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་ལྟ་བཤལ་གོང་འཕེལ་གྱི་དོན་ལས་ལྟ་བཤལཔ་གི་སྲིད་བྱུས་ཚུ་བསྒྱུར་བཅོས་འབད་དེ་ཡོད་རུང་ལྟ་བཤལཔ་ལམ་སྟོན་པ་ཚུ་ཏེ་ད་ལྟོ་ཡང་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་ཚུ་གནས་ཚད་གཅིག་བཟུམ་ཡོད་མི་འདི་གུ་ར་ལཱ་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ལྟ་བཤལཔ་ལམ་སྟོན་པ་ཚུ་གིས་ཁོང་གི་འཐུས་འདི་ཡར་སེང་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་ད་རེས་ལྟ་བཤལཔ་ལམ་སྟོན་པ་མང་ཤོས་ཅིག་གིས་ར་ཉིན་ལྟར་གྱི་འཐུས་འདི་ལྟ་བཤལཔ་གི་མི་ཁུངས་དང་ཁོང་རྒྱལ་ཁབ་ནང་སྡོད་ནི་གི་དུས་ཚོད་དེ་ལས་ལྟ་བཤལཔ་གི་གྱངས་ཁ་དང་བསྟུན་ཉིནམ་རེ་ནང་ལུ་འཐུས་དངུལ་ཀྲམ་1500ལས་2000གི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཚོགས་པའི་ཁྲི་འཛིན་གྱིས་སླབ་མིའི་ནང་ད་ལྟོ་ལྟ་བཤལཔ་ལམ་སྟོན་པ་ཚུ་གིས་ཐོབ་མི་འཐུས་འདི་ཉུང་ར་ཉུངམ་སྦེ་ཟེར་བཤད་ཅི། དེ་ཡང་ཁོང་གིས་ཐོབ་མི་འཐུས་འདི་ནང་ལས་བརྒྱ་ཆ་80དེ་ཅིག་བཟའ་འཐུང་དང་ཞག་སྡོད་ས་ལས་ཕར་ཟད་འགྲོ་གཏང་དགོ་དོ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་ལྟ་བཤལཔ་ལམ་སྟོན་པ་ཚུ་ལུ་ཟད་འགྲོ་གི་དོན་ལས་ཁྱད་རིག་གི་འཐུས་ཚུ་སྤྲོད་དོ་ཡོད་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་སྤྲོད་དོ་མེདཔ་སྦེ་བཤད་ཅི། There is actually a competition among the tour operators. ལྟ་བཤལ་ལས་སྡེ་ཚུ་གི་བར་ན་དོ་འགྲན་ཚུ་འབད་དེ་ར་ཡོད། དེ་ཡང་ཁོང་ལྟ་བཤལ་ལས་སྡེ་ཚུ་གིས་འགྲོ་སོང་མར་ཕབ་འབད་ནི་གི་དོན་ལས་ཟ་ཁང་དང་ལྟ་བཤལཔ་ལམ་སྟོན་པ་ཚུ་ལས་ཐབས་ལམ་ཚུ་བཏོན་ཏེ་བཏོགཔ་མས། ཏེ་ལྟ་བཤལཔ་ལས་སྡེ་ལ་ལུ་ཅིག་གིས་ལམ་སྟོན་པ་ཚུ་ལུ་འཐུས་དངུལ་ཀྲམ་1000སྦེ་ཡང་སྤྲོད་མི་འདུག། As less as 1000 ngultrum. ཏེ་གནད་དོན་འདི་གི་སྐོར་ལས་ཚོགས་པ་དེ་གིས་ལྟ་བཤལ་ལས་ཁུངས་དང་ལྟ་བཤལཔ་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་འདུག། ད་རུང་ལྟ་བཤལཔ་ལམ་སྟོན་པའི་འཐུས་ཡར་སེང་འབད་མི་དེ་གིས་ལྟ་བཤལཔ་ལམ་སྟོན་པ་ཚུ་གི་ཁྱད་རིག་གི་ཞབས་ཏོག་དེ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། དེ་གིས་སྦེ་ལྟ་བཤལཔ་ལམ་སྟོན་པ་ཚུ་ལུ་ཉིནམ་རེ་ནང་འཐུས་ཉུང་ཤོས་ར་དངུལ་ཀྲམ་2000སྤྲོད་དགོཔ་ཨིན་མས། Now the ST have been raised from 65. ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་འདི་ལྟ་བཤལཔ་རེ་ལུ་ཌོ་ལར་65འབད་ས་ལས་ད་རེས་ཌོ་ལར་200ལུ་ཡར་སེང་འབད་ཡོདཔ་མ་ཚད་རྒྱ་གར་གྱི་ལྟ་བཤལཔ་རེ་ལས་ཞག་རེ་ནང་དངུལ་ཀྲམ་1200རེ་ལེན་དོ། དེ་ལུ་བལྟ་བ་ཅིན་ལྟ་བཤལཔ་ལམ་སྟོན་པ་ཚུ་ལུ་ཡང་འཐུས་ཡར་སེང་འབད་དགོཔ་འདུག། དེ་གིས་སྦེ་ལྟ་བཤལ་ལས་སྡེ་ཚུ་གིས་ཡང་ཁྱད་རིག་གི་དོན་ལུ་ད་རེས་ནངས་པའི་ལམ་སྟོན་པ་ཚུ་བ་ཉམས་མྱོང་ཡོད་པའི་ལྟ་བཤལཔ་ལམ་སྟོན་པ་ཚུ་ལེན་འོང་ཟེར་མནོཝ་མས། Professional and seasoned guides rather than, you know, fresh guides. གའིཌ་འདི་ཚུ་འདི་ཅིག་ལས་འབད་བ་ཅིན་འདི་བྷུ་ཊཱན་གྱི་ཨེམ་བྷ་སེ་ཌར་ཨིན་ཟེར་འདུག་སྨོ་ལགས། དེ་འབདཝ་ད་ལུ་མང་ཤོས་གའིཌ་འདི་ར་ང་བཅས་ནི་ཨན་ཌར་པེཌ་སྦེ་ལགས། ཊི་ཨེ་སི་ཅིག་ལས་ཐོབ་ནི་མེན་པ་ལགས། མང་ཤོས་ར་ང་བཅས་4000གའིཌ་ནང་ལས་ཅིག་ཨོལ་མོསཊ་3000དེ་ཅིག་འདི་ཕི་རི་ལེནསི་གའིཌ་སྦེ་ཡོད་པ་ལགས། ཨ་ནི་འབདཝ་ད་ལུ་ཏོལབ་ཐོབ་ནི་མེད་ཟེར་ཏེ་ཊི་ཨེ་སི་ཉུང་སྦེ་འབད་ནི་དེ་གིས་ཨ་ནི་ལྷག་བཏངམ་མས་ལགས། 1200དེ་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མས་ལགས་མངམ་ར། ཏེ་ཨ་ནི་འབད་ནི་དེ་གིས་པར་ཌེ་ལུ་2000སྦེ་བཟོ་བ་ཅིན་ང་བཅས་ར་ནཱ་ཌི་པཱརཊ་མེནཊ་ཨོཕ་ཊུ་རི་ཛམ་དང་གའིཌ་ཨེ་སོ་སི་ཨེ་ཤཱན་གྱིས་གཅིག་གིས་སྦེ་ཨ་ནི་ག་ཅི་གཅིག་གཅིག་གིས་སྦེ་ཁ་སླབ་སྦེ་བཟོ་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། ད་རེས་རྒྱལ་ཁབ་ནང་ལྟ་བཤལཔ་ལམ་སྟོན་པ་འབད་ནི་གི་ཆོག་ཐམ་ཡོད་མི་མི་1700ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ལྟ་བཤལ་ལས་ཁུངས་ཀྱིས་འགོ་འདྲེན་འཐབ་མི་ལྟ་བཤལ་ལམ་སྟོན་གྱི་ཆོས་རྒྱུགས་ནང་ལས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ཚོགས་མི་དབང་འདུས་ཕོ་བྲང་རྫོང་ཁག་ཚོགས་འདུ་གིས་ཨ་ཐང་རྒེད་འོག་ནང་ཡོད་པའི་ཕེ་ཏ་ཁ་སློབ་གྲྭ་ཆུང་བ་དང་བྱེ་ནང་རྒེད་འོག་ནང་ལུ་ཡོད་པའི་ཁོ་ཐོག་ཁ་སློབ་གྲྭ་ཆུང་བ་དེ་ཡར་སེང་འབད་ནི་གི་འོས་འབབ་ག་དེ་སྦེ་ཡོདཔ་ཨིན་ན་ཞིབ་དཔྱད་ཅིག་འབད་དགོ་པའི་གྲོས་ཐག་བཅད་དེ་འདུག། ཏེ་དེ་ཡང་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་སློབ་གྲྭ་དེ་གཉིས་ནང་ལུ་སློབ་ཕྲུག་བཙུགས་ནི་གི་དོན་ལས་མི་རློབས་ལངམ་སྦེ་ཡོདཔ་མ་ཚད་དེ་གཞི་རྟེན་མཐུན་རྐྱེན་ཚུ་ཡང་ཡོདཔ་སྦེ་ཞུ་བའི་ཤུལ་ལུ་གྲོས་ཐག་བཅད་ནུག། སློབ་གྲྭ་འདི་ནང་ལུ་ལོ་རེ་ཆ་ར་ཏེ་སློབ་ཕྲུག་ཨ་ལུ་གི་གྱངས་ཁ་འདི། བྱེ་ནང་རྒེད་འོག་གི་དམངས་མི་དངོས་གྲུབ་ཀྱིས་ཞུ་མི་ནང་ཁོ་ཐོག་ཁ་སློབ་གྲྭ་ཆུང་བ་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོཝ་མས་ཟེར་ཨིན་མས། ད་རུང་ཁོ་གིས་ཞུ་མི་ནང་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་ཚུ་ཡང་མ་ལང་ལངམ་སྦེ་ར་ཡོདཔ་ཨིན་མས། ཏེ་སློབ་གྲྭ་ཡར་སེང་འབད་མི་འདི་གིས་བྱེ་ནང་དང་རི་བེ་ས་རྒེད་འོག་གཉིས་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས། དེ་བཟུམ་སྦེ་ཨ་ཐང་རྒཔོ་དང་ཟླ་དཀར་རྒཔོ་གིས་ཡང་རྫོང་ཁག་ཚོགས་འདུ་ནང་ཕེ་ཏ་ཁ་སློབ་གྲྭ་ཆུང་བ་འདི་ཡང་ཡར་སེང་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སློབ་གྲྭ་འདི་ནང་གི་སློབ་ཕྲུག་ཚུ་སློབ་རིམ་དྲུག་པ་མཐར་འཁྱོལ་བའི་གི་ཤུལ་མ་དྭངས་ཆུ་རྒེད་འོག་ནང་ཡོད་པའི་ནོར་བུ་སྡིངས་འབྲིང་རིམ་སློབ་གྲྭ་འོག་མ་དང་ཉི་ཤོ་རྒེད་འོག་ནང་ཡོད་པའི་བསམ་གཏན་སྒང་འབྲིང་རིམ་སློབ་གྲྭ་གོང་མའི་ནང་བཏང་དོ་ཡོདཔ་ཨིན་མས། རྒཔོ་གཉིས་ཀྱིས་ཞུ་མི་ནང་ཁོང་གི་རྒེད་འོག་ཚུ་ནང་གློག་མེ་འཕྲུལ་ཁང་གཉིས་དང་གཞན་མི་ལས་སྡེ་ཚུ་ཡང་ཡོདཔ་ལས་སློབ་ཕྲུག་འཛུལ་མི་གི་གྱངས་ཁ་ཡང་ལངམ་སྦེ་ར་ཐོན་འོང་ཟེར་ཨིན་མས། ང་བཅས་ཨ་ཐང་དང་ཟླ་དཀར་གྱི་སློབ་རིམ་དྲུག་པ་མཐར་འཁྱོལ་མི་གི་ན་གཞོན་ཚུ་ཕྲང་ཕྲང་ཚུ་ར་ཡར་ནོར་བུ་སྡིངས་ཀྱི་གསར་པ་ནང་ལུ་འགྱོ་དགོ་པས། ནོར་བུ་སྡིངས་སློབ་གྲྭ་འབའ་རིམ་ནང་འགྱོ་དགོ་པས། ཨ་ནི་འབདཝ་ད་ལུ་སློབ་ཕྲུག་ཚུ་ད་ལྟོ་སོ་སོ་རང་གི་ཕམ་དང་གཅིག་ཁར་འབྲེལ་བ་འཐབ་དུས་ཚར་གཅིག་ཏེ་ད་མ་ལས་སྦེ་རང་གི་ཕམ་དང་ཐག་རིང་ས་འགྱོ་བའི་སྒང་ལས་མང་ར་སེམས་མ་དགའ་བར་ཏེ་གཡུས་ཁ་ལུ་ཐོན་སྡོད་མི་གི་ཏེ་ད་ན་གཞོན་དཔེ་ཆ་ལྟ་མ་ཚུགས་པར་གཡུས་ཁ་ལུ་མི་གི་གྱངས་ཁ་དེ་མང་ར་ཨ་ནི་ལས་བརྟེན་བྱུང་སྟེ། ཨིན་རུང་རྫོང་ཁག་ཤེས་རིག་འགོ་དཔོན་འོགམ་གྱིས་ཞུ་མི་ནང་ཕེ་ཏ་ཁ་སློབ་གྲྭ་ཆུང་བ་འདི་ཡར་སེང་འབད་བ་ཅིན་དགའ་སེལ་ལུ་འབྲིང་རིམ་སློབ་གྲྭ་གོང་མ་དང་ནོར་བུ་སྡིངས་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་ལུ་ཐོ་ཕོག་འོང་ཟེར་ཨིན་མས། དེ་མ་ཚད་ད་ལྟོ་ཚུན་ཚོད་ཀྱི་བར་ན་དེ་ནང་ལས་ཕར་གཞི་རྟེན་མཁོ་ཆས་བཙུགས་ཏེ་ཡོད་མི་ཚུ་ཡང་འཕྲོ་བརླག་འགྱོ་ནིའི་ཉེན་ཁ་འདུག་ཟེར་ཨིན་མས། དེ་བཟུམ་སྦེ་ཁོ་ཐོག་ཁ་སློབ་གྲྭ་ཆུང་བ་འདི་ཡར་སེང་འབད་ནི་གི་ཐད་ཁར་ཡང་ཤེས་རིག་ལས་ཚན་གྱི་ཁ་ཐུག་ལས་མ་འོངས་པའི་ནང་སློབ་ཕྲུག་འཛུལ་མི་གི་གྱངས་ཁ་ཚུ་ལངམ་སྦེ་ར་འོང་ག་སྨོ་ཟེར་བའི་ཚ་གྱང་ཡོདཔ་ཨིན་མས། སྤུ་ན་གཙང་ཆུ་ལས་འགུལ་འདི་ལོ་ལྔ་གི་ནང་ལུ་ལོ་དང་པ་ཅིག་གི་ཤུལ་ལས་མཇུག་བསྡུ་བའི་སྐབས་སུ་ལས་ཏེ་འདི་ནང་ལས་ཨ་ལོ་དོ་རུང་སྡོད་ས་ཚུ་ར་འོང་ག་ཟེར་མི་གི་འདི་གི་དོགས་པ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ལས་ལེགས་ཤོམ་སྦེ་ཞིབ་འཚོལ་འབད་ཞིནམ་ལས་ཏེ་ང་བཅས་ཀྱིས་ཞུ་བ་འདི་ལྷན་ཁག་ནང་ལུ་ཏེ་ཕུལ་ར་ཕུལ་ནི། རྒེད་འོག་བཞི་དང་ཤེས་རིག་སྡེ་ཚན་མཉམ་རུབ་ཀྱི་ཐོག་ལས་འབད་ཞིནམ་ལས་ཏེ་མི་རློབས་ཀྱི་ཚད་གཞི་འབད་རུང་སློབ་ཕྲུག་གི་ཚད་གཞི་འབད་རུང་མང་ཉུང་ལོ་10་15་གི་བར་ན་ལུ་སློབ་གྲྭ་འདི་གིས་མི་སྡེ་ལུ་ག་དེ་སྦེ་ཕན་ཐོགས་ནི་ཨིན་མ་གི་ཨིན་ན་མེན་ན་གི་ཏེ་ཞིབ་འཚོལ་ཅིག་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ཏེ་སྙན་ཞུ་ཅིག་ཏེ་ཕུལ་གནང་ཟེར་ལགས། དེ་དང་གཅིག་ཁར་ཕེ་ཏ་ཁ་སློབ་གྲྭ་ཆུང་བའི་སློབ་ཕྲུག་ཚུ་སློབ་རིམ་དྲུག་པ་མཐར་འཁྱོལ་བའི་ཤུལ་མ་གཞན་མི་སློབ་གྲྭ་ཚུ་ནང་འགྱོ་ནི་གི་ཐད་ཁར་ཚ་གྱང་ལངས་ཏེ་ཡོདཔ་ཨིན་མས། ང་བཅས་ཨ་ནི་ཨ་ནཱ་ལས་ཕར་ད་འགྱོཝ་ད་འདི་ང་བཅས་ཀྱི་ཆ་རོགས་འདི་ཚུ་ཨ་ནི་འབྲེལ་བ་འཐབ་མི་བཏུབ་པས། མེན་པ་ཅིན་ང་བཅས་ཧོསི་ཊེལ་འགྱོ་ནི་ཨིན་མས་ལགས། དེ་ལས་ང་བཅས་ཀྱི་ཕམ་གཅིག་ཁར་འབྲེལ་བ་འཐབ་མི་ཚུགས་མས་ལགས། ཀི་ལཱསི་ཆུང་ཀུ་སྒང་ལས་ར་ཨའི་དང་པ་གིས་གའིཌ་འབད་འབད་ར་དགོཔ་ཨིན་ལགས། སློབ་གྲྭ་སོ་སོ་ནང་འགྱོ་བ་ཅིན་ད་རུང་གའིཌ་འབད་མི་གའིཌ་མེད་ཟེར་ཞུ་ནི་ལགས། ཨ་ནི་འབད་ནི་གིས་ང་བཅས་དཔེ་ཆ་འདི་ལྷབ་མི་ཚུགས་མས་ཟེར་ཞུ་ནི་ཨིན། སློབ་གྲྭ་སོ་སོ་ནང་འགྱོ་བ་ཅིན་ད་ང་ར་གི་འདི་ལོ་ན་ཆུང་ཀུ་འབད་ནི་འདི་གིས་དཔེ་ཆ་ཨ་ཙི་ལེགས་ཤོམ་སྦེ་ལྟ་མི་ཚུགས་ནི་མས་ལགས། ལཱ་གཡོག་ཚུ་ག་ར་ཕམ་ཚུ་གིས་འབད་ནི་འདི་གིས་ང་ར་གིས་ག་དེ་འབད་ཚུགས་ག་འོང་མནོ་བའི་ཚ་གྱང་ཡོད་ལགས། ནཱ་ཕེ་ཏ་ཁ་སློབ་གྲྭ་ཆུང་བ་གི་སློབ་གྲྭའི་བདག་སྐྱོང་གིས་བཀོད་དོ་བཟུམ་འབད་བ་ཅིན་ནཱ་ལུ་མ་འོངས་པའི་ནང་སློབ་གྲྭ་རྒྱ་སྐྱེད་འབད་དགོ་དེ་ར་འབད་ས་ཅི་རུང་སློབ་གྲྭའི་སློབ་ཁང་ཚུ་དུམ་གྲ་རེ་རྐྱབ་དགོ་མ་ཤེས། དེ་མེན་པ་ཅིན་གཞན་མི་གི་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ཡོདཔ་མ་ཚད་ས་གོ་ཡང་གོ་ཡངས་ཏོག་ཏོ་སྦེ་ར་ཡོདཔ་ལས་སློབ་གྲྭ་འདི་ཡར་སེང་འབད་ནི་ལུ་འོས་འབབ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་ཨ་པའུ་ཟེར་མི་ཨའིསི་ཀྲིམ་འཕྲུལ་ཁང་ཅིག་གཞི་བཙུགས་འབད་དེ་ཡོདཔ་ལས་ཏེ་ད་ལས་ཕར་དགེ་ལེགས་ཕུག་དང་གསར་སྤང་གི་ཚོང་པ་ཚུ་ཨའིསི་ཀྲིམ་ཉོ་བར་ས་མཚམས་ཕྱི་ཁར་འགྱོ་དགོཔ་མ་ཐོནམ་འདུག། ཏེ་དུས་ཅི་སྤྱི་ཟླ་གསུམ་པའི་ནང་ལས་བཟོ་ནི་འགོ་བཙུགས་མི་ཨའིསི་ཀྲིམ་ཚུ་དགེ་ལེགས་ཕུག་དང་གསར་སྤང་ལུ་ཡོད་མི་ཚོང་ཁང་ཚུ་ནང་ཚུན་ཚོད་ར་ཏེ་ཚོང་འབྲེལ་འཐབ་པར་འབག་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་དང་གསར་སྤང་ཁྲོམ་ཁར་ཚོང་རྐྱབ་མི་ཚུ་ཨའིསི་ཀྲིམ་ཚོང་འབྲེལ་འཐབ་ནི་གི་དོན་ལས་ཐོན་སྐྱེད་འདི་ལཱ་ཁག་སྦེ་ས་མཚམས་ཕྱི་ཁ་ལས་ལེན་པར་འགྱོ་མ་དགོཔ་ཐོན་ཏེ་འདུག། ཏེ་ཚོང་པ་ཚུ་གིས་སླབ་མིའི་ནང་ཕྱི་ལས་ནང་འདྲེན་འཐབ་མི་དང་ནང་འཁོད་ལས་ཐོན་མི་ཨའིསི་ཀྲིམ་གཉིས་ཀྱི་བར་ན་ཁྱད་པར་མེད་པའི་ཁར་ནང་འཁོད་ལས་ཐོན་མི་འདི་གིས་ཁེབ་ས་ཡང་སྦོམ་སྦེ་ར་བཟོ་ཚུགས་པས་ཟེར་བཤད་ཅི། किन जानु पर्दैन रहेछ उनीहरूको छेउमा एउटा कुरा। ཨའིསི་ཀྲིམ་འདི་ལཱ་ཁག་སྦེ་ཁོང་འབད་སར་ལེན་པར་འགྱོ་མ་དགོ་པར་ཁྱིམ་གྱི་སྒོ་ཁར་ཚུན་ཚོད་བསྐྱལ་བར་འོངམ་མས། འདི་གིས་སྦེ་ཟད་འགྲོ་མར་ཕབ་འབད་ནི་ནང་ཕན་ཐོགས་འདུག། त्यो चार्ज किन त्यो फाइदामै आउँदैछ। ཐེ་ཐེ་འདི་ཕྱི་ཁ་གི་འོང་མི་འདི་ཚུ་འདི་ང་བཅས་འགྱོཝ་ད་ཐེ་ཐེ་འབག་ནུག་མས་པ་ལགས། ཨ་ནི་འབད་ནི་འདི་གིས་ནཱ་འདི་འཛུལ་ད་འཛུལ་ད་འོངམ་མས་ལགས། ཀྲིག་ཀྲིག་ཀྲིག་ཀྲིག། ཏེ་ང་བཅས་ར་འགྱོ་མ་དགོ་ནི་འདི་གིས་ཨ་ཙི་ཁྱད་པར་འདི་སྦོམ་ར་འདུག་ཟེར་ཞུ་ནི་ལགས། ཏེ་ཨའིསི་ཀྲིམ་ཚོང་འབྲེལ་ནང་ལཱ་འབད་མི་རོ་ཧིད་སུ་བེ་དི་གིས་སླབ་མི་ནང་ཁོང་གིས་ཨའིསི་ཀྲིམ་ཚུ་གཟའ་སྤེནམ་ལས་ཟླཝ་ཚུན་ཚོད་བཟོ་སྟེ་གཟའ་མིག་དམར་ལས་པ་སངས་ཚུན་དགེ་ལེགས་ཕུག་དང་གསར་སྤང་ལུ་ཁྱིམ་བགོ་བཤའ་རྐྱབ་སྟེ་ཚོང་འབྲེལ་འཐབ་པར་འབག་དོ་ཟེར་བཤད་ཅི། ཨའིསི་ཀྲིམ་ཚུ་ཡང་དགེ་ལེགས་ཕུག་ཨོམ་སྡེ་ཚན་ནང་ལས་བདུན་ཕྲག་རེ་ནང་ཨོམ་ལི་ཊར་60ལྷགཔ་ཅིག་ལེན་ཏེ་བཟོ་དོ་ཡོདཔ་ཨིན་མས། མ་གི་འདི་བར་ན་བར་ན་བྲོ་ཀར་འདི་ཚུ་མངམ་ཐོནམ་མས་པ་སར། ཏེ་ཌི་ལར་འདི་ཚུ་ཨེཌ་འགྱོ་སྟེ་འགྱོ་སྟེ་འབདཝ་ད་ལཱསཊ་ཀསི་ཊ་མར་གྱི་ཚོང་དཔོན་གྱིས་ཉོཝ་ད་འདི་ཨ་ཙི་རེ་ཁོང་ནང་པར་སེནཊ་འདི་ལོ་འགྱོཝ་མས་ལགས་སར། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ཀྱི་འདི་ཌི་ལར་འདི་ཚུ་མེད་ལགས་སར། མ་བར་ན་ང་བཅས་ཀྱིས་ཌའི་རེཀཊ་པྲོ་ཌག་ཤཱན་འབད་སྦེ་ཕེཀ་ཊི་རི་ནང་ར་ཌིསི་ཊི་བིའུཊ་འབད་འོང་ལགས་སར། ཨ་ནི་འབད་ནི་འདི་གིས་ཚོང་དཔོན་འདི་ཚུ་ལུ་འདི་ཨ་ཙི་ཅིག་པྲོ་ཕིཊ་ང་བཅས་ཀྱི་ནང་ཡོད་ཟེར་སླབ་ནི། ཕེ་མི་ལི་པེཀ་ཟེར་ཅིག་ཡོད་ལགས། དེ་འདི་ཨ་ཙི་ཅིག་སྦོམ་སྦེ་ཡོད་ལགས། དེ་ལས་མི་ནི་ཕེ་མི་ལི་པེཀ་ཟེར་ཅིག་ཡོད་ལགས། ཨ་ནི་འདི་ཀེ་ཇི་ཕྱེད་དེ་ཅིག་ལགས། ཕེ་མི་ལི་པེཀ་གི་འདི་ཀེ་ཇི་2དེ་ཅིག་ཐོནམ་མས་ལགས། དེ་ལས་གཅིག་འདི་ང་བཅས་ཀོ་པལ་ཟེར་ཡོད་ལགས། དེ་ལས་མི་ནི་ཀོ་པལ་ཡང་ཡོད་ལགས། ང་བཅས་ཨ་ཙི་ཆེ་ཆུང་ཆེ་ཆུང་སྦེ། དེ་ལས་ཨིན་ཌི་བི་ཇུ་ཨལ་ཟེར་ཀབ་ཅིག་ཡོད་ལགས། དེ་ལས་ཨ་ནཱ་ལས་འོག་ལུ་ང་བཅས་ཀབ་ཅིག་ཡོད། དེ་ལས་མི་ནི་ཀབ་ཟེར་ཅིག་ཡོད། དེ་ལས་ཨ་ནཱ་ལས་པོབ་སི་ཊིག་ཟེར་ལགས། ཨ་ནི་རྣམ་པ་འདི་ཨ་ནེམ་ཅིག་ཡོད། ཨའིསི་ཀྲིམ་གྱི་འཕྲུལ་ཁང་དེ་ཡང་ལས་འགུལ་བྱུང་བའི་གོང་འཕེལ་མ་དངུལ་གྱིས་དངུལ་ཀྲམ་ས་ཡ་13ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། ཏེ་འཕྲུལ་ཁང་དེ་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་གནམ་ལྷ་ཨེཕ་སི་དང་རྩི་རང་ཨེཕ་སི་གི་བར་ན་རྩེད་འགྲན་འབད་ཡི། དེ་ཁར་གནམ་ལྷ་ཨེཕ་སི་གིས་བར་མཚམས་མ་ལེན་མི་གི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གཅིག་འབདཝ་ད་བསྡོམས་ཀྱིས་གོལ་གཉིས་བཙུགས་ཏེ་རྩི་རང་ཨེཕ་སི་ལས་རྒྱལ་ཁ་ཐོབ་ཅི། ཨིན་རུང་རྩི་རང་ཨེཕ་སི་གིས་བར་མཚམས་ཀྱི་ཤུལ་ལས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་འབདཝ་ལས་གནམ་ལྷ་ཨེཕ་སི་གིས་ཡང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་དང་སྐུ་འགྲན་ཟླ་ཐོབ་ཡོད་རུང་ཏེ་གོལ་མང་ཉུང་གི་ཁྱད་པར་ཆགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ནངས་པ་གི་རྩེད་འགྲན་འདི་བསྟན་སྲུང་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་སྤྱི་ཟླ་བདུན་པའི་ནང་ལས་འགོ་འདྲེན་འཐབ་ནི་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འབྲུག་པའི་ཀྲོབ་མདའ་རྐྱབ་མི་གི་རྩེད་རིགས་སྡེ་ཚན་ནང་ལས་ཀུན་ལེགས་སྒྲོལམ་གྱིས་པེ་ར་སི་པོརཊ་ཝོལཌ་ཀབ་ཟེར་མི་འཛམ་གླིང་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སའུཐ་ཀོ་རི་ཡ་ལུ་ལྷོད་དེ་འདུག། ཏེ་མོ་གིས་རྒྱལ་སྤྱི་གི་གནས་ཚད་ཁར་ལུ་འགོ་དང་པ་ར་སྤྱི་ལོ་2018ལུ་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ལས་རིམ་ནང་ལུ་བཅའ་མར་གཏོགས་པའི་གི་ཤུལ་ད་རེས་ཀྱི་རྩེད་འགྲན་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིན་མས། ཏེ་ཀུན་ལེགས་ཀྱིས་སླབ་མི་ནང་ལུ་མོ་གིས་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་ཚུགས་པའི་གི་རེ་བ་ཡོད་ཟེར་ཨིནམ་ད་རྩེད་རིགས་འགྲན་བསྡུར་དེ་ཡང་གཟའ་པ་སངས་ལས་འགོ་བཙུགས་ནི་ཨིན་མས། ད་ནཱ་ཧེ་ཞུ་ཧེ་འདི་ད་ཐེངས་དང་པ་སྦེ་འབད་ནི་འདི་གིས་ད་ནཱ་ཚུ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་ནི་ཞུ་ནི་ད་ཆ་ད་སྦྱང་བ་མང་ཏོག་ཏོ་སྦེ་ར་འབད་ཡི་སྨོ་ལགས། དེ་ཅིག་འདི་ད་ང་ར་གི་རེ་བ་འདི་ད་དྲག་ཤོས་བརྒྱད་ནང་ཚུད་ཚུགས་པའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྦྱང་བ་མང་ཏོག་ཏོ་སྦེ་ར་འབད་ཡི་སྨོ་ལགས། ཏེ་རྩ་འགེངས་ཏེ་ར་འབད་ནི་ཟེར་མནོ་བསམ་བཏང་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ད་རེས་སྤ་རོ་རིན་སྤུངས་རྫོང་འོག་ལུ་གསེར་ཏོག་གསརཔ་གཉིས་བཀལ་མི་དེ་བཀྲ་ཤིས་རབ་གནས་མཛད་གནང་ནུག། སྤྱི་ལོ་2022ལོའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་སྤྱིར་བཏང་འབྲུག་པའི་མི་ཚུ་སེམས་དགའ་སྟེ་ཡོདཔ་ཨིན་མས། ལྟ་བཤལཔ་ལམ་སྟོན་པ་ཚུ་གིས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་དེ་ཡར་སེང་འབད་དགོ་པའི་གི་ཞུ་བ་འབདཝ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏི་མོ་ལ་གི་ཟམ་གསར་སྒྲུབ་ཡོད་མི་འདི་ལག་ལེན་གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་25ལས་ཚེས་4ལྟ་ཞིབ་འབད་ནི་ཨིནམ་ལས་བདེ་བ་ཐང་དང་བསམ་གྲུབ་ཆོས་གླིང་བར་ན་གཞུང་ལམ་འདི་སྤྱི་ཟླ་ལྔ་པའི་སྤྱི་ཚེས་25ལས་31ཚུན་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་བསམ་གྲུབ་ཆོས་གླིང་དྲུང་ཁག་འོག་གི་རྒེད་འོག་བཞི་གི་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། གྲངས་གཅོད་ལྟ་ཞིབ་རིམ་ལུགས། གྲངས་གཅོད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་གཅོད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་གཅོད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་གཅོད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་གཅོད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་གཅོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་གཅོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་གཅོད་ལྟ་ཞིབ་སྙན་ཞུ་འདི་གྲངས་གཅོད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་གཅོད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་གཅོད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་གཅོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་བསྒྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་གཅོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་གཅོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་གཅོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་ཁྱབ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་གཅོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་གཅོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་གྲངས་གཅོད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། གྲངས་གཅོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་འགན་ལེན་དོགས་འདེད་བརྗེ་སོར་ཁང་ཟེར་ཏེ་འདི་ནང་ལུ་གཙོ་བོ་ར་ང་བཅས་ར་ད་Royal Securities Exchange of Bhutan ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་ཏེ་རྒྱལ་གཞུང་འགན་ལེན་དོགས་འདེད་བརྗེ་སོར་ཁང་གི་ཁ་ཐུག་ལས་སྦེ་འདི་ནང་ལུ་ཏེ་ཅ་ལ་ངོ་མ་ཅིག་ག་ཅི་ཟེར་དོ་ག། དེ་ལས་འདི་ཚུ་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་འདི་ཧ་གོ་དགོཔ་ཏེ་ག་ཅི་ར་ཡོདཔ་ཨིན་ན། ཁོང་གི་ཁ་ཐུག་ལས་འབད་རུང་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤྲོད་དེ་གིས་སྦེ་འདི་ནང་ལུ་མི་སེར་གྱིས་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་ནཱ་བཅའ་མར་གཏོགས་གནང་མི་འདི་ཏེ་རྒྱལ་གཞུང་འགན་ལེན་དོགས་འདེད་བརྗེ་སོར་ཁང་གི་ཏེ་སྐད་ཆ་གཙོ་འཛིན་འགོ་དཔོན་ཏེ་རྡོ་རྗེ་ཕུན་ཚོགས་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ཏེ་རྒྱལ་གཞུང་འགན་ལེན་དོགས་འདེད་བརྗེ་སོར་ཁང་གི་ཁ་ཐུག་ལས་སྦེ་ཅ་ལ་ངོ་མ་ར་འདི་ག་ཅི་ཟེརཝ་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། མ་གཞི་ང་བཅས་ཀྱི་ལས་སྡེ་འདི་ལགས། ལགས་སོ། དབྱིན་ལོ་1993ལུ་གཞི་བཙུགས་གནང་ནུག་ལགས། ལགས་སོ། ད་དམིགས་ཡུལ་གཙོ་བོ་འདི་ར་མ་གཞི་འདི་སྒང་གཞུང་གི་ཡོད་མི་ལས་སྡེ་ཚུ་ལུ་སྨོ་ལགས། ལགས་སོ། ལས་སྡེ་ཚུ་ལས་སྡེ་བཞི་དེ་ཅིག་མས་ལགས། ལས་སྡེ་བཞི་དེ་ཅིག་བགོ་བཤའ་གི་རུང་མི་སེར་ཚུ་ལུ་བཀྲམ་སྤེལ་འབད་ནུག་ལགས། ལགས་སོ། ད་བཀྲམ་སྤེལ་འབད་གནང་བའི་ཤུལ་ལས་ད་ཚོང་ལམ་གྱི་ལགས། ཚོང་འཐབ་ནི་གི་ཏེ་ད་ང་བཅས་ཨིང་སྐད་ནང་ཞུ་བ་ཅིན་པི་ལེཊ་ཕོམ་ཟེར། ལགས་སོ། ཨ་ནི་མེད་ནི་འདི་གིས་ཏེ་འདི་སྒང་རུང་གཞུང་གིས་ཐུགས་རྗེ་གནང་སྟེ་གིས་ཏེ་ལས་ཚུ་དེ་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ལགས། ཏེ་ང་བཅས་ཀྱིས་གཙོ་བོ་འདི་ར་ག་དེ་སྦེ་འབདཝ་སྨོ་ཟེར་བ་ཅིན་ད་ལས་སྡེ་ཚུ་ལགས། ཚོང་གི་ལས་སྡེ་ཚུ་ཏེ་ད་མི་སེར་ཚུ་ལུ་ལགས། ཏེ་གོ་སྐབས་བྱིན་མི་མས་ལགས། ལགས་ལགས། གཙོ་བོ་འདི་ར་བགོ་བཤའ་གི་ཁ་ཐུག་ལས་སྦེ་ལགས། ལགས། ད་མི་སེར་ཚུ་ལུ་ཏེ་ད་ཁོང་མི་སེར་ཏི་རུ་ཡང་གསོག་བྱེད་འབད་ནི་གི་ཅིག་འདུག་ལགས། སྨོ་ལགས། ཏེ་ཡང་ཏེ་ད་ས་ཉོ་ནི་གི་ལགས། ཨ་ནི་ཚུ་ཏེ་ཁོང་འདི་དང་འཁྲིལ་ཏེ་གིས་ཏེ་ད་བགོ་བཤའ་འབད་བའི་སྒང་ལས་ད་རང་གི་ཚོང་གི་ལམ་ལུ་རང་གི་ད་ཁོང་ར་གིས་སྦེ་གནས་སྐབས་བརྟན་གནས་སྐབས་གསརཔ་བརྟན་འབད་མི་དགོ་པས་ལགས། ལགས་ལགས། ཏེ་བགོ་བཤའ་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་རོགས་ཁོང་ཡང་ད་ཕི་ལས་སྡེ་འབད་རུང་ཚོང་འབད་རུང་ཨ་ནི་ནང་ལུ་ཁོང་ར་གིས་མ་རྩ་བཙུགས་དོ་བཟུམ་སྦེ་ལགས། ཏེ་མ་རྩ་གི་སྦྱིན་བདག་བཟུམ་སྦེ་ཨ་ནེ་སྦེ་འབད་ནི་གོ་སྐབས་སྤྲོད་ནུག་ལགས། ལགས། ད་བགོ་བཤའ་ཟེརཝ་ད་ལུ་མང་ཤོས་མ་པ་ཅིག་ད་རེས་ཀྱི་འདི་ནང་ལུ་ད་བགོ་བཤའ་འདི་མེན་པ་ལགས། ངོ་མ་ར་མ་པ་ཚོང་སྒྱུར་འཐབ་ས་གི་ས་ཁོངས་འབད་རུང་ག་ཅི་འབད་རུང་འདི་ཚུ་ད་བགོ་བཤའ་ཟེར་མི་འདི་ང་བཅས་ར་གིས་ད་ཧ་གོ་དགོ། ག་ཅི་བཟུམ་ཅིག་ལུ་ཧ་གོ་དགོ། སྤྱིར་བཏང་ང་བཅས་ར་གི་ད་གཡུས་ཁ་ནང་ལས་ཕར་སྡོད་མི་གི་མི་སེར་ཆ་ཁྱབ་ཀྱིས་ཧ་གོ་ནི་འདི་ཕར་བཞག། ཏེ་ད་རེས་ནངས་པ་ང་བཅས་ར་ནཱ་ཏེ་ཞི་གཡོགཔ་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་ད་རེས་ང་བཅས་ར་རྒྱལ་གཞུང་འགན་ལེན་དོགས་འདེད་བརྗེ་སོར་ཁང་གི་སྐོར་ལས་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཅིག་ཧ་མ་གོ་བཟུམ་ཅིག་སྦེ་ཧ་མ་གོ་ཡི་ཟེར་བ་ཅིན་གོ་དོ་བཟུམ་ཅིག་སྦེ། ཨ་ནི་སྦེ་འབདཝ་ད་ལུ་བགོ་བཤའ་ཟེར་མི་འདི་ར་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན། འདི་ནང་ལུ་འབད་དགོཔ་བཅའ་དགོཔ་ང་བཅས་ཀྱིས་ཏེ་མ་རྩ་གཞི་བཙུགས་འབད་རུང་འབད་ནི་གི་འདི་ཚུ་ག་དེ་སྦེ་ག་ཅི་ག་ཅི་འདྲཝ་རེ་ཡོད་ག་ཨ་ནི་ཅིག་གསུང་གནང་མས་ལགས། ཨ་ནི་ལགས་ང་ཞུ་དོ་བཟུམ་སྦེ་ཨིན་ལགས། ད་རང་གིས་ཚོང་གསརཔ་ཅིག་བཏོན་དགོ་པ་ཅིན་འདི་གུ་མ་རྩ་བཙུགས་དགོ་པས་སྨོ་ལགས། ལགས། ད་ཚོང་གསརཔ་འདི་སྦོམ་སྦེ་འགྱོ་བ་ཅིན་ལགས། ལགས། ད་ཚོང་གསརཔ་འདི་ཏེ་རུང་ད་ཁེབ་ས་ཅིག་བཟོ། དེ་ལས་ད་ཚོང་འདི་གོ་སྐབས་འདུག་ཟེར། ད་མ་རྩ་མངམ་སྦེ་དགོ་པས་ཟེར་བ་ཅིན་ཏེ་ལས་སྡེ་ཚུ་གིས་ཏེ་མི་སེར་ཚུ་ལུ་ཕུལ་ཡི་ལགས། བགོ་བཤའ་འདི་མི་སེར་ཚུ་ལུ་ཕུལ་ཡི། ད་བགོ་བཤའ་འདི་མ་པ་རང་གི་མ་རྩ་ཨིན་ལགས། ལགས། ད་མ་རྩ་འདི་ག་དེམ་ཅིག་ཡང་འབུམ་10 སྤྲོད་ན་སྟོང་ཕྲག་གཅིག་སྤྲོད་ན་བརྒྱ་གཅིག་བཙུགས་ན་རང་གི་འོས་འབབ་དང་འཁྲིལ་ཏེ་ར་ཨ་ནི་ཁོང་ར་གི་འོས་འབབ་དང་འཁྲིལ་ཏེ་ར་ཏེ་ཉོཝ་མས་ལགས། ད་ཨ་ནི་ད་ཚོང་གཞན་བཟུམ་སྦེ་མེན་ལགས། ཨ་ནི་ཅོག་གཅིགཔ་ར་ཨིན་ལགས། ཏེ་ཁེབ་ས་ཡང་ད་མ་རྩ་རང་གིས་བཙུགས་མི་གི་དང་འཁྲིལ་ཏེ་ཏེ་ལས་སྡེ་འདི་གིས་ཁེབ་ས་བཟོ་བ་ཅིན་འདི་ཡང་ཏེ་མི་ཁོང་བགོ་བཤའ་ཆགས་མི་ཚུ་ལུ་ཕུལཝ་ཨིན་ལགས། ཏེ་ད་ཤེར་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་ཤེར། ཏེ་ཤེར་འབད་བའི་སྒང་ལས་ང་བཅས་ཀྱིས་ད་ཨོ་ནར་ཤིབ་ཟེར་ལགས། ཨོ་ནར་ཤིབ་ཟེར་བའི་སྒང་ལས་ཏེ་ད་བགོ་བཤའ་ཆགས་མི་རང་འབད་བའི་སྒང་ལས་འདི་དང་གཅིག་ཁར་སྦེ་ད་ག་ཅི་འོང་དོ་ཟེར་བ་ཅིན་ད་ལས་སྡེ་ཚུ་ད་འཛིན་སྐྱོང་འཐབ་ནི་གི་ནང་ལས་འབད་རུང་ཡང་སྨོ་ལགས། ཚོང་རྐྱབ་ནི་གི་ལམ་ལུགས་གསརཔ་བཏོན་རུང་ཡང་ག་ར་འབད་བའི་སྒང་ལས་ཁོང་ཝོ་ཊིང་ཟེར་ཅིག་ཐོབ་ལགས། ལགས། ཏེ་རང་གི་མ་རྩ་བཙུགས་བཙུགས་ཀྱི་དང་འཁྲིལ་ཏེ་ཁོང་གིས་ཡང་ཏེ་རོགས་ཨེ་ཇི་ཨེམ་ཟེར་ཨེ་ནུ་ཝལ་ཇེ་ནེ་རལ་མི་ཊིང་ལས་མར་འགྱོ་བའི་སྒང་ལས་ཁོང་གིས་ཏེ་དེ་ཁར་དྲི་བ་བཀོད་ཆོག་ལགས། ལགས། ག་ཅི་སླབ་ད་ཁོང་ཏེ་ཕི་ཚོང་གི་སྦྱིན་བདག་བཟུམ་འབད་ནི་འདི་གིས་ ཏེ་ཨ་ནི་བཟུམ་ཅིག་ཡོད། ཏེ་ཁེབ་ས་ནང་ལུ་ཡང་ཁོང་གིས་བཅའ་མར་གཏོགས་ཆོག་ལགས། ལགས་ལགས། ཏེ་ཁེབ་ས་འདི་ཡང་ད་ལས་སྡེ་འདི་གིས་ཁེབ་ས་ལེགས་ཤོམ་སྦེ་བཟོ་ད་པ་ཅིན་འདི་དང་འཁྲིལ་ཏེ་གིས་ལས་སྡེ་འདི་གིས་ཏེ་ཁེབ་ས་ཡང་བགོ་བཀྲམ་འབད་བའི་སྒང་ལས་ལགས། ཁོང་ལུ་སྨོ་ལགས། ཁོང་ར་གི་མ་རྩ་དང་འཁྲིལ་ཏེ་གིས་ཁེབ་ས་ཨ་ནི་ཡང་ཕུལ་ཡི་ལགས། ལགས། ད་མ་རྩ་གཞི་བཙུགས་ཟེརཝ་ད་ལུ་འདི་ད་ནཱ་གི་ཁ་ཐུག་ལས་ད་དཔྱེ་བཟུམ་ཅིག་སྦེ་གསུངས་གནང་པ་ཅིན་ལགས། ད་ང་བཅས་ར་གི་ལས་སྡེ་སྦོམ་ཤོས་ཅིག་གིས་དང་པ་འདི་ཏེ་ང་བཅས་ར་ཏེ་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་ནང་ལུ་ཏེ་འདི་ཁོང་གིས་ཏེ་ཚོང་ལམ་གྱི་དོན་ལས་འདི་ཚུ་བཟོ་སྟེ་གིས་སྦེ་དེ་ལས་བགོ་བཤའ་འདི་ཚུ་ཏེ་དེ་སྦེ་བྱིན། དེ་ལས་འདི་ནང་ལུ་ཁོང་གིས་བགོ་བཤའ་གི་ཐོག་ལུ་སྦེ་ཏེ་མ་རྩ་རང་གིས་གཞི་བཙུགས་ག་དེ་སྦེ་འབད་དེ་གིས་སྦེ་ཉོ་ནི་ཨིན་ན། ད་ཨ་ནི་བཟུམ་སྦེ་གི་ནཱ་གིས་དཔྱེ་བཟུམ་ཅིག་སྦེ་གསུངས་གནང་པ་ཅིན་དེ་ལས་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ལེགས་ཤོམ་སྦེ་ར་ཧ་གོ་ནི་མས་པ་ལགས། ལགས་ལགས། ཨ་ནི་ལགས་ད་ལས་སྡེ་ཚུ་ལགས་ཚོང་གི་འབད་རུང་འདྲ་ལས་སྡེ་སྨོ་ལགས་རོགས་ང་བཅས་ནཱ་དངུལ་ཁང་ཚུ་ཡང་འདུག། དེ་ལས་གཞན་མི་གནས་སྐབས་གསརཔ་ཐོན་དེ་ལས་འདི་ག་ལས་ཁོང་ལཱ་འབད་མི་ཚུ་གིས་ལགས། ཧེ་མ་ར་མ་རྩ་གཞི་བཙུགས་འབད་མི་འགོ་དང་པ་མ་རྩ་གཞི་བཙུགས་འབད་མི་ཚུ་གིས་ཏེ་འདི་དང་འཁྲིལ་ཏེ་ད་མེན་ང་བཅས་ལུ་མ་རྩ་ཨ་ཙི་ཅིག་སྦོམ་སྦེ་དགོ་ནི་མས་ཟེར་བ་ཅིན་ཏེ་ང་བཅས་ནཱ་ལུ་IPO ཟེར་ཅིག་ཡོད་ལགས། Initial Public Offering ཟེར། ལགས། ཏེ་འདི་འགོ་དང་པ་ང་བཅས་ར་མི་སེར་ཚུ་ལུ་ཤེར་འདི་སྨོ་ལགས། ལགས། ཕར་གྱི་ཤེར་ཚུ་ང་བཅས་ཀྱིས་དང་པ་ར་ཁོང་ཚུ་ལུ་ཕུལ་བའི་སྒང་ལགས། ལགས། ཏེ་ཨ་ནི་དང་འཁྲིལ་ཏེ་མ་རྩ་མི་ཚུ་ལས་བསྡུ་ལེན་འབད་བའི་ལགས། མར་ལས་བསྡུ། ལགས། དེ་ལས་འདི་འབད་ཚར་ཞིནམ་ལས་ལགས། འདི་འབད་ཚར་ཞིནམ་ལས་དེ་ལས་ཨ་ནི་ལས་སྡེ་འདི་ཏེ་ང་བཅས་འབད་སར་འོང་སྦེ་ཏེ་ང་བཅས་ནཱ་ལིསི་ཊིང་ཟེར་ལགས། ལགས། ཏེ་ལིསི་ཊིང་ཟེར་ང་བཅས་ནཱ་ང་བཅས་ཀྱི་ནཱ་ལུ་འབད་བའི་ལགས། ལགས། ཏེ་འདི་འབད་ཚར་བའི་སྒང་ལས་དེ་ལས་ད་ཐོ་བཀོད་གྲུབ་ནི་འདི་མེན་ཐོ་བཀོད་འོང་ལགས། ལགས། ཐོ་བཀོད་འབད་ཚར་སྦེ་ལགས། དེ་ལས་སེ་ཀེན་ཌ་རི་མར་ཀེཊ་ནང་ལུ་ལགས། ད་དཔེ་ཅིག་ཞུ་བ་ཅིན་ད་ནཱ་གི་ས་ཅིག་བཞེས་པ་ཅིན་ལགས། ཏེ་ས་འདི་འདི་ད་བཙོང་དགོ་པ་ཅིན་ཧྲིལ་བུམ་སྦེ་བཙོང་དགོ་པ་ལགས། ལགས། བཙོང་མི་ཚུགས་པ་ལགས། ལགས། ནི་སྦེ་དེ་འབདཝ་ད་ལུ་བགོ་བཤའ་འདི་ད་རང་གི་འབུམ་10གྱི་བགོ་བཤའ་ཉོ་ད་པ་ཅིན་ལགས། ད་ཤུལ་ལས་ང་བཅས་ནཱ་ལུ་ཐོ་བཀོད་འབད་ཚར། དེ་ལས་མི་ཚུ་ཉོ་མི་ཡང་ཐོན་འོང་བཙོང་མི་ཡང་ཐོན་འོང་ལགས། ལགས། ད་མི་བཙོངམ་ད་ལུ་ལགས། བཙོངམ་ད་ལུ་འབུམ་10སྦེ་ར་བཙོང་མི་དགོ་པ་ལགས། ལགས། ཏེ་འདི་ཏེ་རང་གི་འོས་འབབ་དང་ལྡན་ཏེ་གིས་ག་དེམ་ཅིག་བཙོང་ནི་ཨིན་ན། ལགས། ཡང་སྟོང་ཕྲག་10གི་ཡང་འབུམ་ལྔ་དེ་ཅིག་གི་བཙོང་ནི་འབད་བ་ཅིན་ཏེ་ཨ་ནི་གི་འདི་ང་བཅས་ཀྱིས་གོ་སྐབས་འདི་ང་བཅས་ཀྱིས་ཕུལ་ཡི་ཟེར་ཞུ་ཡི་ལགས། ད་ད་རིས་འདི་ནང་ལུ་ད་བགོ་བཤའ་གི་ཐད་ལུ་འབད་བ་ཅིན་ད་ཉིན་ལྟར་བཞིན་དུ་སྦེ་ད་ང་བཅས་ར་གིས་ཊེ་ཌིང་སླབ་ཨིན་མས་སྨོ་ལགས། འདི་ཚུ་ཚོང་སྒྱུར་འདི་ཚུ་འཐབ་ཨིན་མས་ལགས། འདི་ནང་ལུ་འདི་ཚུ་ག་དེ་སྦེ་ཟེར་སྨོ་ལགས། ཏེ་བར་ན་ང་བཅས་ར་གི་ཏེ་ཁོང་ལས་སྡེ་བཙུགས་ཏེ་གིས་སྦེ་ཏེ་བྲོ་ཀར་ཟེར་སླབ་ཨིན་མས་སྨོ་ལགས། འདི་ཚུ་གིས་འབདཝ་ཨིན་མས། ཏེ་འདི་ཚུ་འབད་ཐངས་ཀྱི་རིམ་པ་ག་དེ་སྦེ་ཨིན་ན། ལགས། འདི་ཚུ་འབད་བའི་གི་ནམ་དུས་ལུ་ང་བཅས་ར་མི་སེར་ཆ་ཁྱབ་ཀྱིས་ཏེ་མང་ཤོས་ཅིག་གིས་མི་ཤེས་པས་པ་ལགས། འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་ཚུ་གི་གོ་བ་དང་འཁྲིལ་ཅིག་འབད་གནང་པ་ཅིན་ལགས། འོང་ལགས། ཚར་གཅིག་ང་བཅས་ཀྱིས་ཐོ་བཀོད་འབད་ཚར་ཞིནམ་ལས་ལགས། དེ་ལས་ད་ཁོང་སེ་ཀེན་ཌ་རི་མར་ཀེཊ་ནང་ལུ་ད་བཅའ་མར་གཏོགས་དགོ་པ་ཅིན་ལགས། ད་ཧེ་མ་ར་ཁོང་འབག་མི་བྲོ་ཀར་ནང་ལས་འོང་དགོ་ལགས། ལགས། ད་བྲོ་ཀར་ནང་ག་ཅི་སྦེ་བྲོ་ཀར་ག་ཅི་སྦེ་ཁག་ཆེ་ཟེར་བ་ཅིན་ཏེ་ང་བཅས་ནཱ་གི་ད་ཨིང་སྐད་ནང་ཞུ་བ་ཅིན་ད་KYC ཟེར་སྨོ་ལགས། ལགས་ལགས། KYC ཟེར་ Know Your Client ཟེར། ལགས། ཀཱས་ཊ་མར་ཟེར། ཨ་ནི་དང་འཁྲིལ་ཏེ་ཧེ་མ་ར་ཁོང་དང་མཉམ་ཐོ་བཀོད་འབད་དགོ་པས་ལགས། ལགས། ད་ཐོ་བཀོད་འབད་དགོ་མི་འདི་གཙོ་བོ་འདི་ར་མི་ག་ཨིན་ན་མི་ཤེས་པས་ལགས། ལགས་ལགས། ཏེ་ང་བཅས་ནཱ་གི་ཁྲིམས་དང་འཁྲིལ་ཏེ་འབད་དགོ་པས་ལགས། ད་ལགས། ཁྲིམས་དང་འཁྲིལ་ཏེ་འབད་བའི་སྒང་ལས་ཏེ་ཅིག་ཏེ་ང་བཅས་ད་ལྟོ་ཁྲིམས་འབད་བ་ཅིན་ང་བཅས་ཀྱི་ཀམ་པ་ནིས་ཨེཀཊ་གིས་འབད་བ་ཅིན་ང་བཅས་འབྲུག་མི་ཡང་རྐྱངམ་ཅིག་བཅའ་མར་གཏོགས་ཆོག་ཟེར་ཡོད་ལགས། ལགས། ད་ཨ་ནི་འབད་བའི་སྒང་ལས་ཏེ་ཧེ་མ་ཐོ་བཀོད་བྲོ་ཀར་དང་མཉམ་འབད། ཏེ་བྲོ་ཀར་གྱིས་ལགས་དེ་ལས་ང་བཅས་ཀྱི་ད་རིསཀ་མེ་ནེཇ་མེནཊ་ཟེར། ལགས། གཙོ་བོ་འདི་ར་ད་ཉོ་མི་འདི་ལུ་ཏི་རུ་སྤྲོད་དགོ་པས་ལགས། ལགས། ད་ཏི་རུ་འདི་ག་ཏེ་ལས་འོང་ན་ཏེ་ད་འདི་ཧེ་མ་ར་བྲོ་ཀར་ཨེ་ཀའུནཊ་ནང་ལུ་ཏེ་ད་བཙུགས་དགོ་ལགས། ཉོ་དགོ་པ་ཅིན། ལགས། ཏེ་བཙོང་དགོ་པ་ཅིན་བགོ་བཤའ་དགོ་ལགས། ལགས། ད་བྲོ་ཀར་གྱིས་ཀྲིག་ཀྲི་ཤེས་ལགས། ད་བཙོང་མི་མི་ལུ་ཨིན་པས། ད་བགོ་བཤའ་ཁོ་ལུ་སྟོང་ཕྲག་10དེ་ཅིག་འདུག། ལགས། ད་ཉོ་མི་འདི་ལུ་ཡང་ཏི་རུ་འདུག་ཟེར་བ་ཅིན་དེ་ལས་ཨ་ནི་འདི་ང་བཅས་འབད་ས་ཏེ་ད་ང་བཅས་ཀྱི་པི་ལེཊ་ཕོམ་ད་ཊེ་ཌིང་པི་ལེཊ་ཕོམ་ནང་ལས་སྦེ་དེ་ལས་ཁོང་དབྱེ་ཞིབ་རྐྱབ་སྦེ་དེ་ལས་ཨ་ནཱ་ལས་ཚོང་ལམ་འཐབ་ཨིན་ལགས། ལགས། ད་འདི་ནང་ལུ་ང་བཅས་ར་གི་ད་བགོ་བཤའ་འདི་ཚུ་ཏེ་ལ་ལུ་གིས་ཉོ་ལ་ལུ་གིས་བཙོང་འབདཝ་ད་ལུ་ཏེ་མང་ཤོས་ཅིག་འདི་ནང་ལུ་ང་བཅས་ར་གི་ད་ཚོང་སྒྱུར་འཐབ་ས་གི་ས་ཁོངས་ངོ་མ་ཅིག་ཏེ་འདི་ནང་ལུ་འབད་འབདཝ་ད་ལུ་ད་ང་བཅས་ར་གི་འདི་དང་བསྟུན་པའི་གི་མ་རྩ་གཞི་བཙུགས་འབད་བའི་གི་ནམ་དུས་ལུ་ཉེན་ཁ་ཅིག་ཡང་འདུག་ལགས། འདི་དང་བསྟུན་པའི་གི་ག་དེམ་ཅིག་སྦེ་གི་ལས་སྡེ་འདི་ཏེ་ལེགས་ཤོམ་འགྱོ་བ་ཅིན་ཏེ་རང་གི་ཁེ་སང་འདི་ཚུ་ཡང་ཐོབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ཨ་ནི་ལགས་གཙོ་བོ་འདི་ར་ད་ཚོང་འདི་འགྱོ་བཏུབ་ག་མ་བཏུབ་ག་འདི་ཏེ་ང་བཅས་ར་གིས་ཞུ་མི་ཤེས་པས་སྨོ་ལགས། ད་འདི་དཔལ་འབྱོར་གནས་སྟངས་དང་ཡང་འགྱོཝ་མས། དེ་ལས་འདི་ད་ང་བཅས་ཀྱིས་རྩ་ལས་ཞུ་མི་ཤེས། ཡང་ལེགས་ཤོམ་འགྱོཝ་མས། ཏེ་སྐབས་ལ་ལུ་ཏེ་ གནས་སྟངས་དང་འཁྲིལ་ཏེ་ར་ཨིན་མས་ལགས། གནས་སྟངས་འདི་དང་འཁྲིལ་ཏེ་ར་ཨིན་མས། དེ་འབདཝ་ད་ལུ་ད་གཙོ་བོ་འདི་ར་རང་གིས་ཤེས་དགོ་མི་འདི་ལགས། ད་ང་བཅས་ཀྱི་ད་ཝེབ་སའིཊ་ནང་ལུ་འབད་རུང་ཡང་ག་ར་ཡོད་ལགས། ཡར་ཐོ་བཀོད་རྐྱབ་མི་ཀམ་པ་ནི་ཚུ་གི་ཁོང་ཚུ་ར་གི་ད་ཕའི་ནཱན་ཤལ་སི་ཊེཊ་མེནཊ་ཟེར་སྨོ་ལགས། ད་སི་ཊེཊ་མེནཊ་བེ་ལེནསི་ཤིཊ་ལོ་ཏེ་པོརོ་ཕིཊ་ཨེནཌ་ལོསི་ཏེ་ད་རེས་ནངས་པ་འབད་བ་ཅིན་སི་ཊེཊ་མེནཊ་ཨོཕ་ཀོན་ཌི་ཤཱན་ལོ་དེ་ལས་ཨིན་ཀམ་ཨེནཌ་ཨེགསི་པེནསི་གི་འདུག་སྨོ་ལགས། ཨ་ནི་ཚུ་ལེགས་ཤོམ་སྦེ་བསྐྱར་ཞིབ་རྐྱབ་སྨོ་ལགས། ལེགས་ཤོམ་སྦེ་ཨེ་ན་ལའིཛ་འབད་དགོ་པས། ཨེ་ན་ལའིཛ་འབད་སྦེ་ཝའེ་ད་མ་འོངས་པའི་ཨ་ནི་ནང་ལུ་ཀམ་པ་ནི་འདི་ལེགས་ཤོམ་འགྱོ་ནི་ཅིག་ཨིན་པས་ཟེར་བ་ཅིན་དེ་དང་འཁྲིལ་ཏེ་རང་གིས་གཙོ་བོ་འདི་ར་ཅིག་ཨ་ནི་ཨིན་ལགས། ཏེ་མ་པ་ད་མ་རྩ་བཙུགསཔ་ད་ལུ་རིསཀ་འདི་ཡོད་ལགས། ནཱ་གི་འདི་རྐྱངམ་ཅིག་མེན་པར་ཁེ་ཕན་ཡང་ཡོད་ལགས། ཏེ་ད་ཚོང་འདི་ལེགས་ཤོམ་འགྱོ་བ་ཅིན་ཏེ་པོརོ་ཕིཊ་བཟོཝ་མས་སྨོ་ལགས། ཏེ་ཁེབ་ས་བཟོཝ་མས། ཁེབ་ས་བཟོ་བའི་སྒང་ལས་ཏེ་ད་ཁེབ་ས་འདི་རུང་མ་རྩ་བཙུགས་མི་ཚུ་གིས་བགོ་བཤའ་ཆ་མ་ཚུ་གིས་འབད་དོ་བ་ལགས། སོ་ཨ་ནི་འབདཝ་ད་ལུ་འདི་དང་འཁྲིལ་ཁ་སྦེ་ཏེ་རིསཀ་རྐྱངམ་ཅིག་མེན། ད་ང་བཅས་ཨིང་སྐད་ནང་རུང་རི་ཝཱརཌ་ཡང་ཡོད་ལགས། ཨ་ནི་ ད་མ་པ་ཅིག་ད་ལྟོ་ནཱ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ད་ད་རིས་ང་བཅས་ར་གི་འདི་ནང་ལུ་ཏེ་བགོ་བཤའ་གུ་ང་བཅས་ར་གིས་མ་རྩ་གཞི་བཙུགས་འབད་བའི་གི་ནམ་དུས་ལུ་ད་གཙོ་བོ་ར་ང་བཅས་ར་གིས་ཏེ་མ་རྩ་གཞི་བཙུགས་འབད་བའི་གི་དེ་དང་བསྟུན་ཏེ་སྦེ་གི་ཏེ་ང་བཅས་ར་གི་ལས་སྡེ་འདི་ལེགས་ཤོམ་འགྱོ་དྲགས་ཅིག་འབད་བ་ཅིན་ཏེ་རང་གིས་ཁེབ་ས་ཐོབ། ཏེ་ག་དེམ་ཅིག་སྦེ་ལས་སྡེ་འདི་ཏེ་ལེགས་ཤོམ་སྦེ་འགྱོ་མ་བཏུབ་ཚོང་ལམ་འདི་འགྱོ་མ་བཏུབ་དྲགས་ཅིག་འབད་བ་ཅིན་འདི་ནང་ལུ་ཏེ་འདི་དང་བསྟུན་པའི་གི་ཉེན་ཁ་ཚུ་ཡོད་པ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ཡང་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བགོ་བཤའ་ནང་ལུ་སྤྲོ་བ་མེདཔ་འདི་མེན་པས་ལགས། ང་བཅས་ར་གི་མི་སེར་ཆ་ཁྱབ། དེ་འབདཝ་ད་ལུ་འདི་ནང་ལུ་ཁོང་གིས་ལེགས་ཤོམ་སྦེ་ཧིང་སངས་ས་སྦེ་རྩ་ལས་ར་ཏེ་ཧ་མ་གོ་ལས་བརྟེན་ཏེ་གི་སྦེ་ད་རིས་ཏེ་ནཱ་ཏེ་རྒྱལ་གཞུང་འགན་ལེན་དོགས་སྡེ་བརྗེ་སོར་ཁང་གི་ཁ་ཐུག་ལས་འབད་རུང་ད་སྤྱིར་བཏང་མི་སེར་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་ཁག་20་འདུག། ད་འདི་ནང་ལུ་མི་སེར་འདི་ཚུ་དང་གཅིག་ཁར་ལུ་ཕྱད་དེ་གི་སྦེ་གོ་བ་བརྡ་སྤྲོད་ཀྱི་ལས་རིམ་རེ་ད་འདི་ཚུ་ག་དེ་སྦེ་ར་སྤྲོད་དོ་ག། ཏེ་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ། ད་ང་བཅས་ཀྱི་ཁ་ཐུག་ལས་འདི་རྩ་འགེངས་དོ་ལགས། ལགས་སོ། ད་ང་བཅས་ཀྱི་ཕྲའི་ཌེ་སེ་ཤཱན་ཟེར་སྨོ་ལགས། ལགས་སོ། ད་ལྟོ་འདི་ཨོན་ལའིན་གྱི་ཐོག་ལས་སྦེ་ཕུལ་དོ་ལགས། ལགས་སོ། འདི་རྐྱངམ་ཅིག་མེན་པར་ང་བཅས་རྫོང་ཁག་སོ་སོ་ཚུ་ནང་ཡང་འགྱོ་དོ་ལགས། ལགས་སོ། ད་གཙོ་བོ་འདི་ར་ག་ཅི་ང་བཅས་ཀྱི་ད་བགོ་བཤའ་གི་རྐྱངམ་ཅིག་མེན་པར་ལགས། སྲོག་ཆགས་ག་དེ་སྦེ་དགོ་ན། ད་སེ་བིངསི་ག་དེ་སྦེ་རྐྱབ་དགོ་ན། ཏེ་སེ་བིངསི་དང་འཁྲིལ་ཏེ་ད་ཏེ་ཨིན་བེསཊ་མེནཊ་ཟེར་སྨོ་ལགས། ད་ཏི་རུ་ཚུ་མ་རྩ་བཙུགས་དགོ་པ་ཅིན་ག་ཏེ་བཙུགས་དགོཔ་ཨིན་ན། ག་བཟུམ་ད་ང་བཅས་ནང་ལུ་ད་ཅི་འདི་ད་གནམ་མེད་ས་མེད་ཕའི་ནཱན་ཤལ་ལི་ཊེ་རེ་སི་ཟེར་ད་ཨིང་སྐད་ནང་ར་ཞུ་དགོ་པས་ལགས། ཕའི་ནཱན་ཤལ་ལི་ཊེ་རེ་སི་ཟེརཝ་ད་ལུ་ང་བཅས་ནང་གི་ད་ལྟོ་འབྲུག་ཡོངས་ལུ་གནམ་མེད་ས་མེད་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་90་དེ་ཅིག་གིས་ལེགས་ཤོམ་སྦེ་ཧ་མི་གོ་ཡ་ལགས། ད་ཕའི་ནཱན་ཤལ་ལི་ཊེ་རེ་སི་ཟེར་ཞུ་བའི་སྐབས་སུ་གཙོ་བོ་འདི་ར་ག་དེ་སྦེ་འཛིན་སྐྱོང་འཐབ་དགོཔ་ཨིན་ན་རང་གི། ཨ་ནི་སྐོར་ལས་ཅིག་གསུང་གནང་། ད་ཕའི་ནཱན་ཤལ་ལི་ཊེ་རེ་སི་ད་ང་བཅས་ར་གི་ད་ངོ་མ་འདི་ར་ད་ང་བཅས་ར་དངུལ་འབྲེལ་གྱི་ཤེས་ནི་མེན་པ་ལགས། འདི་ཚུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་གི་ཁ་ཐུག་ལས་འདི་ཚུ་གནམ་མེད་ས་མེད་སྐྱོན་དྲགས་ཅིག་འདུག་ལགས། འདི་ཚུ་ང་བཅས་ཀྱིས་ཧ་གོ་མ་ཚུགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་མཛད་དོ་ག། ཨ་ནི་ཅིག་འོང་ལགས། འཕྲོ་མཐུད་དེ་གསུང་གནང་། ལགས་ལགས། ད་ཨ་ནི་ལགས་གཙོ་བོ་འདི་ར་དངུལ་འབྲེལ་གྱི་ཤེས་ཡོན་འདི་ལགས་ཕའི་ནཱན་ཤལ་ལི་ཊེ་རེ་སི་འདི་ཁག་ཆེཝ་མཐོང་ནི་གིས་ལགས། ལགས། ཏེ་ང་བཅས་ཀྱིས་ད་ག་དེ་དྲག་དྲག་ད་ལྟོ་མི་ཡང་དེ་ཚུ་མེད་ལགས། ང་བཅས་ལས་སྡེ་ནང་ལུ། དེ་འབད་རུང་ཡང་ང་བཅས་ཀྱིས་ད་ཅིག་གོ་བ་བརྡ་སྤྲོད་འདི་ང་བཅས་ཀྱིས་ང་བཅས་ར་གི་ཝེབ་སའིཊ་ནང་ལས་ལགས། སྨོ་ལགས། ལགས། ཏེ་ཅིག་ཕྲའི་ཌེ་སེ་ཤཱན་སྦེ་ང་བཅས་ཀྱིས་ཕྲའི་ཌེ་སེ་ཤཱན་སྦེ་ཨོན་ལའིན་ཕུལ་དོ་ལགས། ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ནཱ་གི་ད་ཅི་འདི་ད་ང་བཅས་ར་གི་ནཱ་འབྲུག་ལུ་མ་ལུ་ཏེ་ད་ཧེལཐ་ད་ཨེ་ཇུ་ཀེ་ཤཱན་སྨོ་ལགས། ད་ལྟོ་གཞུང་ཁ་ཐུག་ལས་ལགས། ང་བཅས་ལུ་ཕི་རི་བཟུམ་སྦེ་གནངམ་མེན་པ་ལགས། ལགས། ད་ཨ་ནི་གནངམ་ད་ལུ་ང་བཅས་ལུ་མི་སྲོག་སྐྱབས་འབད་ནི་གི་ཨ་ནི་དང་འདོད་ཅིག་མིན་ནུག་ལགས། ལགས་ལགས། ཨིན་ཊ་རེསཊ་ཅིག་མིན་ནུག། ལགས། ག་ཅི་སླབ་ད་ལུ་རིན་མེད་སྟོང་པ་སྦེ་གནང་སྟོང་པ་རིན་མེད་སྟོང་པ་སྦེ་གནང་ནི་འདི་གིས་ལགས། ཏེ་ཨ་ནི་འབད་བའི་སྒང་ལས་མི་སེར་ཚུ་འབད་རུང་ཡང་ཏེ་ཅིག་ཕྱི་ཡང་རུང་ཕྱི་རྒྱལ་ཁབ་འབད་བ་ཅིན་གཙོ་བོ་འདི་ར་སེ་བིངསི་འབད་རུང་ཨིན་བེསཊ་མེནཊ་འབད་རུང་གཙོ་བོ་འདི་ར་ད་ཨེ་ཇུ་ཀེ་ཤཱན་དང་ཧེལཐ་ཀྱི་དོན་ལས་འབདཝ་མས་པ་ལགས། ད་ང་བཅས་ཁ་ཐུག་ལས་འབད་བའི་སྒང་ལས་ནཱ་ཨ་ཙི་ཅིག་རིན་མེད་སྟོང་པ་སྦེ་གནངམ་ད་ལུ་ཏེ་ཅིག་ཨ་ནི་ང་བཅས་ཀྱི་ཁ་ཐུག་ལས་ ཨ་ནི་སྦེ་འོངམ་མས་ལགས། ཏེ་ཨ་ནི་འབད་ནི་འདི་གིས་ཡང་མི་སེར་ཚུ་ལུ་ཨ་ནི་ཧེ་བིཊ་འདི་མིན་ནུག་ཟེར། གསོག་འཇོག་འབད་ནི་གི་ གསོག་འཇོག་འབད་ནི་གི་དང་འདོད་མིན་ནུག་ཟེར། ཏེ་གཉིས་འདི་ད་ང་བཅས་ཀྱི་ད་སྤྱིར་བཏང་གི་མི་སྤྱིར་བཏང་གི་ཏེ་ད་མི་སྲོག་ཤ་རྐྱབ་པའི་སྒང་ལས་ཨ་ཙི་ཙི་གོ་བ་འདི་ཨ་ཙི་ཙི་ཨ་ནི་བཟུམ་སྦེ་ཁོ་ཏི་རུ་བཏང་མི་བཏུབ་པས། ཁོ་མི་ཨ་ཙི་ཙི་ལགཔ་དམ་དྲགས་ཨིན་མས་ཟེར་ཨ་ནི་བཟུམ་སྦེ་འགྱོཝ་མས་པ་ལགས། ཏེ་ཨ་ནི་འབད་བའི་སྒང་ལས་ད་གཙོ་བོ་འདི་ར་ང་བཅས་ནཱ་ལུ་ད་ཤེས་ཡོན་འདི་དང་དེ་ལས་སྨན་ཁང་ཚུ་ནང་འགྱོ་རུང་ཡང་ཕི་རི་འབད་རུང་ཡང་ལགས། དེ་འབདཝ་ད་ང་བཅས་ཀྱི་ཏེ་སྐྱོན་རེ་ཐོན་བར་ཆད་རེ་ཐོན་འབད་བའི་སྒང་ལས་ཏེ་གནམ་མེད་ས་མེད་ཨ་ནི་གུ་གནམ་མེད་ས་མེད་བཏང་དགོ་པས་སྨོ་ཤིག་ལགས། ད་ང་བཅས་ཀྱི་ད་གཉེན་ཉེཝ་ཏེ་སྤུན་ཆ་རེ་འགྱོ་འབད་བའི་སྒང་ལས་ཏེ་ད་ཨ་ནི་གུ་ཏེ་དགེ་བ་དགེ་རྩ་འབད་བའི་སྒང་ལས་གནམ་མེད་ས་མེད་འགྱོཝ་མས་ལགས། ད་ཨ་ནི་འབད་བའི་སྒང་ལས་ད་མི་ཚུ་གིས་ཏེ་ཨ་ནི་འདི་ཧ་མ་གོ་འབད་བའི་སྒང་ལས་ཏེ་ད་ཤི་རྐྱེན་རེ་བྱུང་འབད་བའི་སྒང་ལས་ཏེ་མི་ཚུ་ད་སྡུག་བསྔལ་མྱོང་ནི་མེན་པར་ད་ཝའི་ང་ཏི་རུ་ག་ཏེ་ལས་འབག་འོང་ན་ཨ་ནི་གི་སྡུག་བསྔལ་མྱོང་དོ་མས་ཟེར་ང་བཅས་ཀྱིས་འདི་ཨ་ནི་སྦེ་མནོཝ་མས་ལགས། ད་ཧ་གོ་ནུག་ག་ལགས། དེ་ལས་ནཱ་བུ་གིས་འགྱོ་དེ་ལས་ཏེ་ང་བཅས་ར་གི་ཏེ་ཕའི་ནན་ཤལ་ལི་ཊི་རེ་སི་སྨོ་ལགས། དངུལ་འབྲེལ་གྱི་ཤེས་ཡོན་འདི་ཚུ་བྱིན་སྦེ་འབདཝ་ད་ལུ་ཝའི་ཨིན་མས་ག་ཟེར་མི་གི་མནོ་བསམ་ཅིག་བཏང་མི་ཚུ་འདི་ཚུ་ག་ཏེ་ལས་ངོས་ལེན་ཅིག་འདུག་ག། ག་དེ་སྦེ་ངོས་ལེན་འདི་འདུག་ལགས། ཏེ་ལ་ལུ་གིས་གསུངས་མི་མས། ཏེ་ད་ལོ་10གྱི་ཧེ་མ་ལས་ཁོང་ལུ་ཏེ་ཨ་ནི་གོ་བ་བརྡ་སྤྲོད་ཅིག་ང་བཅས་ཀྱིས་ཕུལ་དོ་བ་ཅིན་ཁོང་གིས་ཝའི་ཧ་གོ་ནི་མས་ཟེར། ད་ང་བཅས་ཀྱིས་ཏེ་ལ་ལུ་གིས་འདི་སླབ་མས། ཝའི་ཀྲིག་ཀྲི་ཨིན་པས་ང་བཅས་ད་སྨོ་ལགས། ད་གཙོ་བོ་འདི་ར་ད་ཕའི་ནན་ཤལ་ལི་ཊི་རེ་སི་ནང་ལུ་ང་བཅས་ཀྱིས་ཧ་གོ་དགོཔ་ཅིག་འདི་ད་དགོ་མི་འདི་ག་ཅི་ཨིན་ན། ངེས་ཏིག་སྦེ་སྨོ་ལགས། ད་ང་བཅས་ཨིང་ལིཤ་ནང་ཞུ་དགོ་པ་ཅིན་ཝོནཊ་འདི་ག་ཅི་ཨིན་ན། དེ་ལས་ནིཌ་འདི་ག་ཅི་ཨིན་ན་ཨ་ནི་དབྱེ་བ་ཕྱེ་དགོ་པས་ལགས། ད་ནིཌ་འདི་གུ་ཏེ་ཝོནཊ་འདི་གུ་གནམ་མེད་ས་མེད་ཤུགས་བཏོན་ད་པ་ཅིན་ཏེ་སྲོག་གཅོད་རྐྱབ་ནི་གི་ཨ་ནི་སྦེ་འབད་མི་ཚུགས་པས་ལགས། ད་ནིཌ་གུ་དེ་ལས་ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱིས་ཁོང་ཚུ་ལུ་སྟོན་དོ་ལགས། ད་སྲོག་གཅོད་འབད་བ་ཅིན་བརྒྱ་ཆ་ག་དེམ་ཅིག་འབད་དགོཔ་ཨིན་ན། ད་ལོ་དང་འཁྲིལ་ཏེ་གིས་ཏེ་སྲོག་གཅོད་འབད་ཚར་ཞིནམ་ལས་དེ་ལས་ད་ཨིན་བེསཊ་མེནཊ་འབད་བ་ཅིན་ག་དེ་རྐྱབ་དགོ་ག། ཨ་ནི་ཚུ་ཡང་ང་བཅས་ཀྱིས་ད་ཚུད་ཚུད་སྦེ་འདི་ང་ ད་ད་རིས་ང་བཅས་ར་ནཱ་ཏེ་རྒྱལ་གཞུང་ཏེ་འགན་ལེན་རྡོག་ཐེ་བྱེལ་གསོ་ཁང་གི་འོག་ལུ་ད་ང་བཅས་ར་གི་ལས་སྡེ་འབད་བ་ཅིན་ག་དེམ་ཅིག་དེ་ཅིག་དེ་ནང་ལུ་ཏེ་ཁོང་ལུ་ཐོ་བཀོད་འབད་དེ་ཡོད་ག། དེ་ལས་གཞན་ད་ང་བཅས་ར་གི་ལས་སྡེ་སྦོམ་ཤོས་ཅིག་མང་ཤོས་ཅིག་དེ་སྦེ་མཐོང་མི་མས་ལགས། ཨིན་རུང་འདི་ནང་ལུ་ཏེ་ང་བཅས་ར་རྒྱལ་གཞུང་འགན་ལེན་རྡོག་ཐེ་བྱེལ་གསོ་ཁང་གི་འོག་ལུ་ཏེ་མ་འཛུལ་བར་དེ་སྦེ་འདི་ཚུ་ཡང་འདུག། ད་ནི་འབདཝ་ད་ལུ་འདི་ཚུ་ད་འབད་དགོཔ་ཟེར་དགོཔ་དེ་ནི་དེ་ལུ་ཐོ་བཀོད་འབད་དེ་གིས་སྦེ་ཏེ་འཛུལ་དགོཔ་ཁག་ཆེ་ག་དེ་སྦེ་ཨིན་ན། འདི་ཚུ་འཛུལ་ནི་གི་དེ་ལས་ནཱ་བུ་གི་ཁ་ཐུག་ལས་འབད་རུང་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཁོང་འདི་ཚུ་ཁ་ལུ་ལོ་རྒྱུས་རེ་སླབ་སྟེ་གིས་སྦེ་འདི་ཚུ་ག་དེ་སྦེ་མཛད་དོ་ག། མ་པ་འདི་ནང་སྤྱིར་བཏང་མཛད་ནི་གི་མཛད་ཐངས་རིམ་པ་ལས་རིམ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་། ལགས་སོ། གཙོ་བོ་འདི་ར་ད་ཨ་ནི་ལགས་ཅིག་ང་བཅས་ཀྱིས་ད་སྒོ་ཁར་ཕུལཝ་ད་ལུ་སྨོ་ལགས། ལགས། ད་ང་བཅས་ཀྱིས་ཚོང་ལམ་འདི་གི་སྒོ་ཁར་ཕུལཝ་ད་ལུ་ཁོང་ར་གི་མ་རྩ་དང་འཁྲིལ་ཏེ་འགྱོ་ཡི་ལགས། ལགས། ད་ང་བཅས་ཚོང་ཨ་ཙི་ཙི་ཡར་རྒྱས་གཏང་དགོ་པས་སྨོ་ལགས། ཨ་ཙི་ཙི་སྦོམ་སྦེ་རྐྱབ་དགོ་པས། ཚོང་སྦོམ་སྦེ་རྐྱབ་དགོ་པས། ལགས། ད་མ་རྩ་ལེན་དགོ་པ་ཅིན་དངུལ་ཁང་ཚུ་ནང་འགྱོ་དགོ་པས་སྨོ་ཤིག་ལགས། ད་དངུལ་ཁང་ཚུ་ནང་འགྱོ་བའི་སྒང་ལས་འདི་ག་ཐིག་ཏེ་རྡོ་ཏེ་སྟོན་དགོ་པས་སྨོ་ཤིག་ལགས། ལགས། སེ་ཀིའུ་རི་ཊི་ཡང་ཀོ་ལེ་ཊ་རལ་སྟོན་དགོ་པས། ལགས། ད་ཨ་ནི་འབད་བའི་སྒང་ལས་ད་ཁོང་གིས་ཀོ་ལེ་ཊ་རལ་སྟོན་ནི་མེད་འབད་བ་ཅིན་ཁོང་ཏེ་དངུལ་མི་ཐོབ་པས་དངུལ་ཁང་ནང་ལས། ཏེ་འདི་ད་གནས་སྐབས་ལེགས་ཤོམ་ཡོད། ཁོང་ཚུ་གི་རྒྱ་བོ་སྤྱོད་ལམ་ད་ཕི་ཟི་བི་ལི་ཊི་སྨོ་ལགས། ལགས། ཀམ་པ་ནི་གི་ད་པྲོ་ཇེག་ཤཱན་ཚུ་ལེགས་ཤོམ་ཡོད་འབད་བ་ཅིན་ཏེ་ད་ཁོང་ཏེ་ད་ཅི་ཞུ་དོ་བཟུམ་སྦེ་ཨའི་པི་ཨོ་ནང་འོང་ནི་གི་གོ་སྐབས་ཡོད་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་འདི་ད་དངུལ་ལས་འབྲེལ་བའི་གི་ཚོང་ལམ་འདི་ནང་ལུ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ་ཡི་ལགས། ལགས། ཡར་རྒྱས་མ་འགྱོ་མི་དོན་དག་ཅིག་འདི་ང་བཅས་ཀྱིས་མཇལ་སྦེ་ལྟཝ་ད་ལུ་མ་འགྱོ་མི་འདི་མང་ཤོས་ཀྱིས་ར་ད་དངུལ་དང་མཉམ་སྟོན་དགོ་པ་ཅིན་སྐྱིན་འགྲུལ་ལེན་ནི་གི་གཙོ་བོ་ར་ཚོང་ག་ཅི་རྐྱབ་རུང་ཡང་འགོ་དང་པ་ར་ཝའི་ང་སྐྱིན་འགྲུལ་ལེན་ནི་གི་ལེན་དགོ་པ་ཅིན་ཟེར་བ་ཅིན་ཏེ་བེངཀ་ཚུ་ནང་འགྱོཝ་མས་སྨོ་ལགས། ལགས། དངུལ་ཁང་ཚུ་ནང་འགྱོཝ་མས། ཏེ་ང་བཅས་ར་གི་ད་ཀེ་པི་ཊལ་མར་ཀེཊ་ཟེར། ལགས། ཨ་ནི་ནང་ལུ་འདི་མནོ་བསམ་ར་མི་བཏང་མས་ཟེར། ཨ་ནི་སྦེ་ལགས། ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་ ད་མནོཝ་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་བགོ་བཤའ་གི་ཏེ་ལོ་རྒྱུས་རེ་སླབ། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ང་བཅས་ར་མ་རྩ་གཞི་བཙུགས་འབད་དེ་ལས་བགོ་བཤའ་གི་ནང་ལུ་ཏེ་ང་བཅས་ར་གིས་ཚོང་སྒྱུར་འཐབ་འབད་མི་འདི་གིས་ད་དེ་ལས་ད་རིས་རྒྱལ་གཞུང་འགན་ལེན་རྡོག་ཐེ་བྱེལ་གསོ་ཁང་ནང་ལུ་ཏེ་ང་བཅས་ར་གི་ལས་སྡེ་མང་ཤོས་ཅིག་གིས་འདི་ནང་ལུ་ཐོ་བཀོད་གྲུབ་སྟེ་གིས་སྦེ་ད་ འདི་ང་བཅས་ར་གི་ཚོང་སྒྱུར་འཐབ་ས་གི་ས་ཁོངས་འབད་རུང་ཏེ་དངུལ་འབྲེལ་གྱི་ཐད་ལས་འབད་རུང་འདི་ནང་ལུ་ཧ་གོ་ཚུགསཔ་སྦེ་མ་པ་ད་སྤྱིར་བཏང་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་སྦེ་ང་བཅས་ཀྱིས་ཧ་གོ་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས། ཨ་ནི་འབདཝ་ད་ལུ་དཔལ་འབྱོར་གྱི་ཐད་ལུ་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་འདི་ཡང་ཏེ་འདི་ནང་ལས་སྦེ་ང་བཅས་ཀྱིས་ཧ་གོ་ཚུགས་ག་ཟེར་བའི་གི་དྲི་བ་ཅིག་ཨིན། ཨིན། མ་གཞི་རོགས་གཞན་མི་རྒྱལ་ཁབ་ནང་འབད་བ་ཅིན་ནཱ་གིས་གསུང་དོ་བཟུམ་ཨིན་ལགས། ལགས། དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཡང་རོགས་སི་ཊོག་ཨེགསི་ཅེནཇ་དང་སི་ཊོག་མར་ཀེཊ་ཀྱི་ལགས། ཏེ་འདི་དང་འཁྲིལ་ཏེ་ཁོང་གིས་ཨ་ཙི་རེ་ད་ག་ཅི་སླབ་ད་ལུ་ལས་སྡེ་ཚུ་ལས་སྡེ་སྦོམ་ཚུ་མང་ཤོས་ར་ཐོ་བཀོད་རྐྱབ་ཡོད་ནི་གིས་ལགས། ལགས། ད་ཁོང་གི་ད་བགོ་བཤའ་གི་རིན་དང་འཁྲིལ་ཏེ་ལགས། སྨོ་ལགས། ད་དཔལ་འབྱོར་གནས་སྟངས་ལེགས་ཤོམ་འགྱོ་བ་ཅིན་ཏེ་ད་ཨ་ནི་དང་འཁྲིལ་ཏེ་རོགས་ཁོང་ཡང་ཏེ་འབབ་ཁུངས་བཟོ་ཨ་ནི་འབད་བའི་སྒང་ལས་ཁོང་གི་རིན་འདི་ཡང་ཏེ་ད་ཡར་ཡར་འགྱོཝ་མས་ལགས། ཏེ་ང་བཅས་ནཱ་འབད་བའི་སྒང་ལས་ད་ལས་སྡེ་ཧ་ལམ་19་ར་ཨིན་ལགས། ལགས། ཏེ་19་ར་ཨིན། ད་འདི་གིས་ད་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ཀྱི་སྐོར་ལས་ཨ་ཙི་རེ་ད་ཨིན་ཌི་ཀེ་ཤཱན་སྨོ་ལགས། ལགས། འབད་ཚུགས་པ་ག་ཟེར་ད་ལྟོ་འབད་མི་ཚུགས་ལགས། ལགས། ད་ང་བཅས་ཀྱིས་འདི་འབད་དགོ་པ་ཅིན་ལས་སྡེ་སྦོམ་ཚུ་ལགས། ལས་སྡེ་སྦོམ་རོགས་གཞུང་ལུ་སྨོ་ལགས་འབབ་ཁུངས་ཊེགསི་གི་འབད་རུང་རེ་ཝེ་ནིའུ་ག་ཅི་འབད་རུང་གཞུང་ལུ་ཕུལ་མི་ལགས། ལས་སྡེ་སྦོམ་ཚུ་ཡོད་པ་ཅིན་དེ་ལས་ང་བཅས་ཀྱིས་ཕོ་ཚོད་ཅིག་ཤེས་ལགས། ཨ་ནི་འབད་བ་ཅིན། ད་འདི་ཁོང་ལས་སྡེ་སྦོམ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཐོ་བཀོད་འབདཝ་མས་ཟེར་ཨིན་ན། ད་འདི་ཚུ་ཡང་ཅིན་ཁོང་གཟིགས་རུང་མ་གཟིགས་རུང་ཏེ་མ་པ་འདི་ནང་ལུ་བཏུབ་པས་ན། ཡང་ཅིན་ད་འདི་ཚུ་གཟིགས་ནི་གི་དོན་ལས་ང་བཅས་ར་གི་འདི་བཟུམ་མའི་གི་གནས་སྟངས་ར་ཧ་གོ་ཚུགས་པ་ཅིན་སྤྱིར་བཏང་ག་ར་ལུ་ཕན་ཐོགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་འབད་རུང་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གི་ཁ་ཐུག་ལས་འབད་རུང་འདི་ནང་ལུ་ལོ་རྒྱུས་རེ་སླབ་དོ་ག། འདི་ཚུ་གནས་སྟངས་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུངས་གནང་། མ་གཞི་ལས་སྡེ་སྦོམ་ཚུ་ད་སྒེར་གྱི་འབད་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་རེ་ཕུལ་དོ་ལགས། ལགས། ཁོང་ཚུ་ལུ། ཏེ་ད་ང་བཅས་ནཱ་འོང་ཐོ་བཀོད་རྐྱབ་དེ་ལས་IPO་འགྱོ་བ་ཅིན་ཁེབ་ས་ག་ཅི་འདུག་ག། ལགས། དེ་ལས་འདི་དང་འཁྲིལ་ཏེ་ལགས། ད་ནཱ་ལུ་ལས་སྡེ་སྦོམ་ཚུ་རོགས་གཞུང་གིས་གཞི་བཙུགས་འབད་མི་ལས་སྡེ་ཚུ་ཨིན་མས་སྨོ་ཤིག་ལགས། ལགས། ད་ཨ་ནི་འདི་རོགས་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་མ་རྩ་གི་ཐོག་ལས་ད་མ་རྩ་ད་དངུལ་ཁང་ཚུ་ནང་ལས་ཐོབ་མ་ཚུགས་འབད་བ་ཅིན་རྐྱངམ་ཅིག་དེ་ལས་ང་བཅས་ནཱ་ལུ་འོངམ་མས་པ་ལགས། ལགས། ད་འདི་ད་བགོ་བཤའ་གི་ཁ་ཐུག་ལས་རྐྱངམ་ཅིག་མེན་པ་ལགས། ལགས། ད་ང་བཅས་ཀྱི་ནཱ་ལུ་ད་རུང་མ་རྩ་འདི་མ་རྩ་རྐྱངམ་ཅིག་མེན་པར་ད་རུང་དངུལ་ལས་འབྲེལ་བའི་གི་སྨོ་ལགས། ལགས། ད་བུ་ལོན་གྱི་ཁ་ཐུག་ལས་ད་བོནཌ་ཟེར། ལགས། ཨ་ནི་ཚུ་ཡང་མི་སེར་ཚུ་ལུ་བགོ་བཤའ་རྐྱབ་ཚུགས་ལགས། ལགས། ད་བོནཌ་འདི་བོནཌ་འདི་ཕོ་ལོཊ་འབད་བའི་སྒང་ལས་ཏེ་མི་སེར་ཚུ་ནང་ལས་ད་ངེ་གི་ད་ཁྱོད་ཚུ་ནང་ལས་ད་སྐྱིན་འགྲུལ་བཟུམ་སྦེ་སྨོ་ལགས། ལགས། བེངཀ་གི་སྐྱིན་འགྲུལ་གནང་དོ་བཟུམ་སྦེ། ལགས། དེ་ལས་མ་རྩ་འདི་ཨི་ཀུ་ཊི་མས་པ་ལགས། ལགས། ད་བོནཌ་ཟེར་ད་བོནཌ་ཕོ་ལོཊ་འབད་དགོ་པ་ཅིན་ལགས། ཏེ་བོནཌ་འདི་ཏེ་རོགས་མི་སེར་ཚུ་ལུ་ཡ་ད་འབདན་ང་གིས་ལོ་རེ་བཞིན་དུ་ཁྱོད་ལུ་བརྒྱ་ཆ་8་དེ་ཅིག་ལགས། ཕུལ་ནི་ཨིན། དེ་འབདཝ་ད་ལུ་ང་ལུ་ད་ལྟོ་འབུམ་10་དེ་ཅིག་དགོ་པས་ཟེར། ལགས། ཨ་ནི་བཟུམ་གྱི་གོ་སྐབས་ཡང་ཡོད་ལགས། ཏེ་ཨ་ནི་རོགས་གཞན་མི་ལས་སྡེ་ཚུ་གིས་ཨ་ནི་བཟུམ་གོ་སྐབས་ནང་ཡང་བཅའ་མར་གཏོགས་ནི་བཅུག་འདུག་ལགས། ལགས་སོ། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རེས་དྲི་བ་ཟེར་རུང་མ་པ་འདི་ནང་ལུ་གཙོ་བོ་ར་ད་རེས་ཏེ་ང་བཅས་ར་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གི་ཁ་ཐུག་ལས་སྦེ་ད་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འབད་རུང་འདྲ་འདི་ནང་ལུ་མ་རྩ་གཞི་བཙུགས་དེ་ལས་ང་བཅས་ར་གི་ཉེན་ཁ་དེ་ལས་འདི་ནང་ལུ་ཁེབ་ས་འདི་ཚུ་གི་ཐད་ལུ་འབད་རུང་འདྲ་ཏེ་སྤྱིར་བཏང་ང་བཅས་ར་གི་ད་བགོ་བཤའ་གུ་ཡང་ད་ང་བཅས་ར་གི་མི་སེར་ཆ་ཁྱབ་ཀྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ལགས། ཨ་ནི་འབདཝ་ད་ལུ་འདི་ནང་ལུ་ག་ཅི་ར་གསུང་ནི་རུང་ད་དྲི་བ་འདི་ཟེར་མི་ལགས། ད་མཇུག་ཅིག་ལགས། ཟེར་གེ་ལགས། ད་གཙོ་བོ་འདི་ར་ང་བཅས་ཀྱི་མི་སེར་སྤྱིར་བཏང་གི་ལགས་མང་ཤོས་ཅིག་གིས་ར་བགོ་བཤའ་ནང་ལུ་ཏི་རུ་བཙུགས་བཞག་སྦེ། ལགས། དེ་ལས་ད་ཅི་ནཱ་གི་གོང་ལས་གསུངས་དོ་བཟུམ་སྦེ་ད་མ་པ་ལས་ར་འདི་གུ་སྤྲོ་བ་མེདཔ་ཨིན་ན། ལགས། ཡང་ཏེ་ཏི་རུ་བཙུགས་བཞག་སྦེ་ཡང་ཌི་བི་ཌེནཌ་ག་དེམ་ཅིག་ཐོབ་ཅི་ག། ལགས། བོ་ནཱས་ག་དེམ་ཅིག་ཐོབ་ཅི་ག་འདི་ཏེ་གི་སྐོར་ལས་ཁོང་གིས་དྲི་ནི་མེད་པས། དྲི་ནི་མིན་ནུག་ལགས། ཏེ་ཨ་ནི་འབད་བའི་སྒང་ལས་ཏེ་ད་ཡ་འཛིན་སྐྱོང་གིས་ཡ་འདི་བཅའ་མར་གཏོགས་ནི་ཕར་བཞག་སྨོ་ལགས། ལགས། རང་གིས་ཏི་རུ་བཙུགས་བཙུགསཔ་གི་ཨ་ནི་ཡ་ཏེ་ཡ་མར་ལུ་ང་བཅས་ཨ་ནི་ཐོག་བལྟཝ་ད་ལུ་ལགས། ལགས། མང་ཤོས་ཅིག་འདུག་ལགས་ཨ་ནི་སྦེ། ལགས། ཏེ་ཁོང་ཏེ་ཟླ་རིམ་བཞིན་དུ་ང་བཅས་ད་ལྟོ་འདི་ཟླཝ་རེ་བཞིན་དུ་ང་བཅས་ཀྱིས་ཁོང་ད་ཧེ་མ་ཨིན་ཕོར་མེ་ཤཱན་ལེགས་ཤོམ་སྦེ་མ་བྱིན་མས་པ་ལགས། ལགས། ད་ཁོང་ར་གི་ཨའི་ཌི་ཀཱཌ་འབད་རུང་བེངཀ་ཨེ་ཀའུནཊ་འབད་རུང་ལེགས་ཤོམ་སྦེ་མ་བྱིན་མས་ལགས། ལགས། ཏེ་ང་བཅས་ཁ་ཐུག་ལས་གསོལ་འདེབས་ཅིག་ད་མ་རྩ་ནང་ལུ་ཁོང་གིས་ཏི་རུ་བཙུགས་ཏེ་ཡོད་པ་ཅིན་ཏེ་ད་ལྟོ་ཚུན་ཚོད་ད་ཁེབ་ས་ག་དེམ་ཅིག་ཐོབ་ཅི་ག། ད་རུང་ང་བཅས་ཀྱིས་འདི་བེངཀ་ཨེ་ཀའུནཊ་ཡོད་པ་ཅིན་བེངཀ་ཨེ་ཀའུནཊ་ནང་ལུ་ར་བཙུགས་དོ་ལགས་ཁོང་ཚུ་གིས། ལགས། ཏེ་བེངཀ་ཨེ་ཀའུནཊ་མེད་མི་ཚུ་ག་ཡང་ང་བཅས་ད་ལྟོ་ལ་ལུ་མ་དངུལ་ རོགས་ཁོང་ར་ཀམ་པ་ནི་དང་མཉམ་གཅིག་ཁར་ཡོད། ལ་ལུ་ང་བཅས་དང་མཉམ་ཡོད་ལགས། ཏེ་ཨ་ནི་ཚར་གཅིག་མར་བྱོན་སྦེ་ཐོ་བཀོད་འབད་སྦེ་ཨ་ནི་འདི་ཏེ་ཁོང་ར་གི་ཨཔ་ཌེཊ་ཅིག་འབད་བ་ཅིན་ལགས། ཏེ་ཨ་ནི་འབད་བ་ཅིན་ང་བཅས་བཀའ་དྲིན་ཆེ་ནི་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་གི་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་འདི་ཚུ་ཕྱག་ལཱ་ག་དེ་སྦེ་ར་མཛད་དོ་ག། སྤྱིར་བཏང་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ང་བཅས་ར་ཏེ་བགོ་བཤའ་ཟེར་མི་འདི་འདི་ནང་ལུ་ང་བཅས་ཀྱིས་ཏེ་ག་དེམ་ཅིག་ལུ་ཧ་གོ་ནི་ཨིན་ན། དེ་ལས་མ་རྩ་འདི་ཚུ་གཞི་བཙུགས་འབད་ཞིནམ་ལས་འདི་ནང་ལུ་བགོ་བཤའ་ནང་ལུ་མ་རྩ་གཞི་བཙུགས་འབད། དེ་ལས་འདི་ནང་ལུ་འདི་དང་འབྲེལ་བའི་གི་ཉེན་ཁ་འདི་དང་འབྲེལ་བའི་གི་ད་ང་བཅས་ར་གི་ཁེབ་ས་འདི་ཚུ་ཡང་ཐོབ་ཨིན་མས། འདི་ཚུ་ཡང་ང་བཅས་ཀྱིས་ག་དེ་སྦེ་ཏེ་འབད་དེ་གིས་སྦེ་དེ་ལས་ཧ་གོ་དགོཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ད་རིས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ནཱ་ལས་མར་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ནོར་གྱི་ནད་གཞི་ལམ་པི་སི་ཀིན་ཟེར་མི་འདི་ལྷོ་ཕྱོགས་རྫོང་ཁག་མང་རབས་ཅིག་ནང་ལུ་ཐོན་ཡོདཔ་ཨིན་མས། ནད་གཞི་འདི་ནད་འབུབ་འཇམ་ཏོག་ཏོ་སྦེ་འབུ་བའི་པགས་ཀོ་གི་ནད་གཞི་ཅིག་ཨིནམ་ད་ནོར་ཚུ་ཤི་རྐྱེན་ལེ་ཤ་སྦེ་མི་འབྱུང་ནི་ཨིན་རུང་དེ་ལས་བརྟེན་ནོར་གྱི་སྟོབས་ཤུགས་མར་ཉམས་འགྱོ་མི་ལས་བརྟེན་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ནད་གཞི་འདི་གནམ་བྱཱར་གྱི་དུས་ཚོད་ཁར་ཚ་དྲོད་ཡར་འཕར་འགྱོ་དོ་ཡོད་མི་དང་བསྟུན་ཐོན་དོ་ཡོདཔ་ལས་ནད་གཞི་འདི་ཁྱབ་སྤེལ་འགྱོ་ནི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ནད་གཞི་འདི་ཐོན་ཡོད་པའི་ས་གནས་ཁག་ཚུ་ནང་ལུ་བཀག་ཐབས་དང་ཁྱབ་སྤེལ་མི་འགྱོ་ནི་སྔོན་འགོག་གི་ཐབས་ལམ་ཚུ་བསྟེན་ཏེ་ཡོད་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་འབད་རུང་རང་སོའི་ནོར་ཚུ་ནད་གཞི་ཐོན་ཡོད་པའི་ས་ཁོངས་ལས་ས་གནས་སོ་སོ་ཚུ་ནང་ལུ་གནས་སྤོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་མི་མང་ཡོངས་ཀྱིས་ནད་གཞི་ཐོན་ཡོད་པའི་དོགས་པ་རེ་ཡོད་པ་ཅིན་འབྲེལ་ཡོད་སྒོ་ནོར་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀྱི་མངའ་འོག་ལུ་ཡོད་པའི་བ་སོ་ཆུ་གློག་མེ་འཕྲུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་25ལས་26ཚུན་བ་སོ་ཆུ་གློག་མེ་འཕྲུལ་ཁང་ནང་གི་ས་དང་བྱེམ་ཕྱགས་སྙིགས་ར་རོ་ཚུ་བཤལ་བཏང་ནི་ཨིནམ་མ་ཚད་ཚད་ལས་བརྒལ་མི་ཆུ་ལྷག་ཚུ་ཡང་བཏོན་བཏང་ནི་ཟེར་ཨིན་མས། དེ་འབདཝ་ལས་མི་དང་སྒོ་ནོར་སེམས་ཅན་ཚུ་ལུ་གནོད་སྐྱོན་མི་འབྱུང་ནི་གི་དོན་ལུ་སྤྱིར་བཏང་མི་མང་གི་གོང་གི་ཚེས་གྲངས་ཚུ་ལུ་བ་སོ་ཆུ་དང་རུ་རི་ཆུའི་སྦོ་ལོགས་ཁ་ལུ་བྱོན་ནི་ལས་འཛེམ་གནང་དགོཔ་དང་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་གནོད་སྐྱོན་རེ་བྱུང་པ་ཅིན་བ་སོ་ཆུ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་ཨིན་མས། རང་ཟླ་བཞི་པའི་ཚེས་8ཤུལ་མམ་སྤྱི་ཟླ་ལྔ་པའི་སྤྱི་ཚེས་28ལས་ཉིན་གྲངས་དགུ་གི་རིང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་གྲབས་དམངས་ཀྱི་གསོན་གཤིན་གཉིས་ཀྱི་དོན་ལུ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་སྦྱིན་ཡོངས་ཀྱིས་གཤིན་པོའི་མིང་དང་གསོན་པོ་གི་ལོ་རྟགས་ཚུ་བཙུགས་ཏེ་སྨོན་ལམ་བཏབ་པར་བྱོན་མི་སྐབས་ལུ་འབྲུ་སྣ་གི་རིགས་ཚུ་སླ་བསྲེ་མ་རྐྱབ་པར་སོ་སོ་སྦེ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676467ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2773124དང་27639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30དམ་དུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་2757904ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་སྦྱིས་ཀྱི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.btནང་ལུ་གཟིགས་གནང་ཟེར་ཞུ་ནི་ཨིན། Kuzuzangpo, welcome to BBS News. I'm Sonam Pem. Our top stories. Yonten Lopen consecrates two new Sertos on Paro Ringpung Dzong. About 40% of Bhutanese extensively happy, finds latest GNH index report. And Guide Association of Bhutan working to increase guides DSA and introduce professional fees. The Yonten Lopen of the Central Monastic Body consecrated two new Sertos on Paro Ringpung Dzong today. Her Majesty the Royal Grandmother Kezang Choden Wangchuck placed the Sertos on the Pelden Lhame Lhakhang and Devi Zimchu. Earlier, the Ringpung Dzong had Serto only on the Utse. Later, His Majesty the King installed two new Sertos on the south and west side of the Dzong. Today's new installations are on the east and north flank of the Dzong. The Ringpung Dzong now has four Sertos on the four sides. The Paro Ringpung Dzong was built in 1644 by the Zhabdrung Ngawang Namgyal. སྔོན་མ་ཏེ་ང་བཅས་ར་གནམ་ལོ་2003ལུ་ཏེ་མར་ལས་ཏེ་སྟབས་མ་བདེཝ་ཏེ་དམག་འཐེན་ཏེ་སྡོད་པའི་འཕྲལ་ཐོག་མ་ལུ་ཏེ་མི་དབང་རྒྱལ་ཡུམ་མཆོག་གིས་སྦེ་ཏེ་དཔལ་ལྡན་ལྷ་མོའི་གི་གནས་ཁང་འདི་སྒྲུབ་གནང་ཡི། In 2003, when there was a turmoil in the southern region, Her Majesty the Royal Grandmother built the Pelden Lhamo Shrine in the Dzong, and during the COVID-19 crisis, His Holiness the Je Khenpo asked all of us to perform Pelden Lhamo rituals to overcome the crisis. Now, the installation of Serto over the shrine is the symbol of victory over the obstacles in the country. གཡུལ་རྒྱལ་དཔལ་ལྡན་ལྷ་མོ་གཡུལ་རྒྱལ་གྱི་ཏེ་གཡུ་ཐོག་ལུ་ཏེ་ད་གསེར་ཐོག་འདི་བཀལ་གནང་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་དམིགས་བསལ་སྦེ་ད་ང་བཅས་ར་ཨ་ནི་གསེར་ཐོག་ཐེངས་མ་རེ་བཀལཝ་ད་ལུ་ཏེ་རྒྱལ་ཁབ་སྐྱོང་མི་གི་ཏེ་རྒྱལ་པོའི་གི་མངའ་ཐང་འདི་ཚར་རེ། It is said that when we install a new pinnacle, the ruler or the king's wishes or commands will be fulfilled and brings peace and prosperity to his subject. Therefore, as we now have two new pinnacles, all sentient beings, including the people of Paro, will benefit from it. ཨིན་ན་ཏེ་ཉིད་ལས་སྤ་རོ་བར་སྐོར་ཚོ་དྲུག་ལུ་ཏེ་གསེར་ཐོག་གཅིག་མེན་མེན་གཉིས་གཉིས་ར་ཨ་ནི་སྦེ་བཀལ་གནང་མི་ག་ལས་ཏེ་ག་ཅི་ར་འབད་ས་ཅི་རུང་ར་ཏེ་སྔར་བ་ལྷག་སྦེ་ལེགས་ཤོམ་བྱུང་སོང་། If the 2022 GNH Index report released by the Center for Bhutan and GNH Studies is anything to go by, Bhutanese are generally happy. The report states an increase in the GNH index by 3.3% compared to 2015. The increase shows improvements in housing, positive emotions, income, schooling, services, and literary indicators in the last 7 years. However, as happy as the Bhutanese are, the report saw a significant decrease in cultural participation, Driklam Namja, healthy days, and political participation indicators. The GNH index measures the population's overall well-being and happiness. It is a comprehensive tool based on 33 indicators which measures the nine domains of GNH. Psychological well-being, health, education, and good governance are some of the domains. For the report, the population was classified into four groups of deeply happy, extensively happy, narrowly happy, and unhappy. About 10% of the population was found deeply happy, whereas about 40% were extensively happy and nearly 45% reported to be narrowly happy. Meanwhile, some 6% were found unhappy. Despite the improvements, the deterioration in good governance and political participation shows there is an increase in the proportion of people who are not willing to vote and attend meetings. For instance, currently only civil servants are given this opportunity to have postal ballots. So why don't we then make that postal ballot service accessible to other members of the society, like from the private sector and civil society organizations, for instance? Likewise, the researchers say the decline in cultural participation could be due to restrictions during the pandemic. Speaking at the launch of the report yesterday regarding cultural participation, Prime Minister Dr. Lotay Tshering said, "It is important to reconnect with one of the core principles of GNH, Driklam Namja, and revamp policies to fill the gap." The fourth GNH survey was delayed by 2 years due to the pandemic. The 4-month-long survey between April and August last year interviewed over 11,000 respondents. The survey was carried out in 198 gewogs and 53 towns across the country. Devika Pradhan for BBS News. The new UNICEF representative to Bhutan, Andrea James, presented her credentials to Foreign Minister Dr. Tandi Dorji at the Gyalyon Tsokhang today. Prior to the current assignment to Bhutan, she was the Chief of National Committee Relations at UNICEF in Geneva. Starting with the water supply program in Bhutan in 1974, UNICEF has supported Bhutan in its efforts to bring about significant improvements to the lives of Bhutanese. The UNICEF country office was established in 1990. With unsuitable land, the people of Dagala Gewog in Thimphu are requesting the government for land replacement. The people complain that their land, which is registered as dry land, is neither suitable for agriculture nor for constructing houses. The issue was raised in the recent Dzongkhag Tshogdu yet again. This is Paduzam, one of the villages in Dagala Gewog. The people owning a meager 2 decimals to a maximum of 30 decimals of land rely solely on small vegetable gardens. However, with no agricultural prospects, they resort to selling timber and relying on yaks. Some are compelled to rent houses in the town due to unstable marshy land for construction in their village. ད་ས་ནང་ལུ་ཁྱིམ་ཅིག་རྐྱབ་པར་ཟེར་འབད་ནི་འབད་ཚུགས་པ་ནི་ས་དག་པ་སྦེ་མ་པ་ལས་ལཱ་འབད་མ་བཏུབ་ལགས། This is my land. I plan to build a house, but the land is too marshy for construction. Then I requested a land replacement, but it has been more than 6 years and I still did not get it. Then I wanted to construct a farm road on my land, but the government did not allow me to do that either. ད་ག་རི་ལམ་ཆུང་ཀུ་ཅིག་བཏོན་སྦེ་གནང་བ་ཅིག་ཞུ་སྦེ་འབད་དགོ་པས་ཟེར་མནོ་སོང་པ་ག་ལམ་འདི་གནང་བ་རེ་མ་དེ་ལགས་གཞུང་གིས། ཏེ་ད་ལྟོ་འདི་ནང་འདི་གནམ་མེད་ས་མེད་ཁ་ཕྱི་ཁ་ལས་ཕར་འདི། Although the land may seem spacious, it is owned by several people. If everyone starts constructing houses, there would barely be any space available. ས་གོ་ཅིག་ར་མེད་པར་ད་ཨ་ནི་སྦེ་སྡོད་དགོ་པས་ལགས། ཏེ་ཞིང་ལཱ་འབད་ས་གི་ཟེར། We do not have enough land to do farming. Without any other choice, we sustain ourselves by selling timber. We would be grateful if the government looks into it and provide us with a land replacement for the land that are not cultivable or provides us land on lease. Other gewogs like Mewang and Chang raised similar concerns during the Dzongkhag Tshogdu. བསྒྱུར་བཅོས་འབད་དགོ་པ་ཅིན་ཏེ་གཞུང་ཐུགས་དགོངས་ཆེ་སྟེ་གིས་སྦེ་འབད་བ་ཅིན་ Currently, the government only provides land replacement if land is washed away by floods or landslides. However, for those with unfit land, the inability to exchange or utilize their plots for construction or cultivation has become a significant challenge, leading to distress among villagers. རྐྱབ་མ་བཏུབ་ཡང་ལཱ་འབད་ས་མ་བཏུབ་སྦེ་ཏེ་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར་ཞུ་ནི་ལགས། The Dzongkhag Tshogdu decided to address the issue by writing to the National Land Commission Secretariat, urging a re-evaluation of the rules and regulations regarding the replacement of dry lands unsuitable for cultivation. Namgay Dem, BBS News. The Gongri-Dzomsa Bailey Bridge collapsed along with a 10-wheeler dumper truck at around 2:30 this afternoon. The bridge over Dangme-Chu connects Pemagatshel and Mongar. The driver who was driving the dumper truck escaped unhurt. The truck was traveling towards Nganglam from Gyalpozhing. The police are investigating the cause of the collapse. According to the Department of Surface Transport's regional office in Lingmethang, the Gyalpozhing-Nganglam Primary National Highway will remain closed until further notice. The bridge has a carrying capacity of 18 metric tons and was constructed in 2018. The tourism industry is one of the hardest hit sectors in the country by the COVID pandemic, but recent reports suggest that it is gradually recovering. Amidst all the policy reforms aimed at the revival of the tourism sector, tour guides are now working on standardizing their daily subsistence allowance, DSA, and professional fees. With the increase in the sustainable development fee, the guides are now calling for a hike in their wage as well. The majority of the tour guides earn a DSA of around 1,500 to 2,000 ngultrum per day, depending on the nationality of tourists, duration of the tour, and the number of tourists, according to the Guide Association of Bhutan. The chairperson of the association said the amount at the current rate is too low. Most guides have to spend about 80% of their DSA on food and accommodation during the tour. Some tour operators pay professional fees to cover food and accommodation expenses of the guides, but some do not. There is actually a competition among the tour operators, so none of them wants to lose the group, so they land up actually, you know, cutting the cost on, maybe on the hotels and restaurants and definitely on the guides. You know, in the beginning, guides were paid as less as 1,000 ngultrum. Further, the association plans to discuss the issue with the Department of Tourism, the tour operators, and specifically among the guides. Through the DSA revision, the association aims to enhance the quality of guides and promote professionalism in the services offered by tour guides. The association wants the guides to be paid a DSA of at least 2,000 ngultrum a day. Now the SDA have been raised from 65, you know, $65 per person per day to $200 per person per night, and even for the Indian, you know, they are charged, you know, 1,200 rupees per person per night. So accordingly, you know, I feel there should be a raise for the tour guides also. The operator will use more professional and seasoned guides rather than, you know, fresh guides. Guides are said to be the ambassadors of Bhutan. However, most of the guides are underpaid and all they get is the DSA. Of about 4,000 guides in the country, almost 3,000 are freelancers who do not have a monthly salary, plus the DSA is very low, so it is very challenging. 1,200 འདི་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མི་ལགས་མངམ་ར། For accompanying Indian tourists, we are given 1,200 ngultrum per day. So if the DSA is standardized to 2,000 by the Department of Tourism and the Guide Association, then it will be of great benefit to the guides. ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། Currently, there are over 1,700 licensed tour guides in the market who cleared the tour guide readiness assessment test carried out by the Tourism Department. Kinzang Lhaden, BBS News. The recently concluded Dzongkhag Tshogdu in Wangdue Phodrang decided to conduct a feasibility study to upgrade Petokha Primary School in Athang Gewog and Khotokha Primary School in Bjena Gewog. The decision was reached after some local leaders informed the House that there is enough population to maintain the enrollment of students and adequate facilities in the two schools. Dapjana Gewog Mangmi Nidup said that the number of students in the school is increasing every year. He also added that the Khotokha Primary School has adequate space and sufficient student enrollment. Two Gewogs of Jena and Ribesa are expected to benefit from the move. Similarly, the Athang Gup and Daga Gup also proposed to upgrade the Pethakha Primary School. After class 6, students from Pethakha Primary School are transferred to Nobding Lower Secondary School in Dangchu Gewog and Samtega Higher Secondary School in Nyisho Gewog. The Gups informed the House that the presence of two hydropower plants and other sectors in the Gewog will also contribute to student enrollment. When children are sent outside, away from their parents, it affects them mentally, which affects their studies. This is also leading to school dropouts. However, according to the Assistant District Education Officer, upgrading Pethakha Primary School might affect the enrollment rates of Gaselo Higher Secondary School and Nobding Middle Secondary School. As for the Khotokha Primary School, the education sector is concerned if there will be enough enrollment in the future. We have doubts whether there will be enough children to enrollment in the school once the Punatsangchhu hydroelectric projects complete after a few years. So we will carry out thorough investigation and will submit a report to the Education Ministry. ཏེ་ང་བཅས་ཀྱི་ཞུ་བ་འདི་ལྷན་ཁག་ནང་ལུ་ཏེ་ཕུལ་ར་ཕུལ་ནི། རྒེད་འོག་བཞི་དང་ཤེས་རིག་སྡེ་ཚན། The Gups of four Gewogs and the district education sector should carry out a thorough investigation considering the population size and how the school will benefit the communities in 10 to 15 years. Submit a detailed report in the next Dzongkhag Tshogdu session. སྙན་ཞུ་ཅིག་ཏེ་ཕུལ་གནང་ཟེར་ལགས། Meanwhile, at Pethakha Primary School, students are also worried about going away from their homes after completing class 6. We will not be able to meet our friends once we go away from this school. We will have to go to a hostel facility school where we will not be able to meet our parents. We began our school under the proper guidance of our parents. We will not have anybody to guide us if we go to other schools. So I'm wondering whether I'll be able to study that much. Since I'm young, I feel I cannot study well if I go to other schools. So far, everything has been done and cared for by my parents. But I'm wondering about how to do it all myself after going away from them. According to Pethakha Primary School administration, additional classrooms will have to be constructed if the school is upgraded. The school has enough space and other basic amenities. For Changa Dorji in Wangdue Phodrang, Karma Samten Wangda, BBS News. Now, with the scorching summer temperatures soaring above 30 degrees in the southern places like Gelephu, what could be more refreshing than ice cream? A Pao ice cream locally made in Gelephu Gewog's Pelrithang Khame is offering a delightful solution. Started manufacturing in March this year, A Pao Ice Cream now delivers their product door to door in and around Gelephu and in Sarpang. People operating business on the outskirts of Gelephu Thromde and Sarpang are elated to receive ice cream supply at the doorsteps without having to buy it from across the border. Businesses say the quality of the locally manufactured ice cream is at par with the imported ones and it has high margin profit. किन जानु पर्दैन रहेछ उनीहरूको छेउमा। Firstly, we do not have to visit their place to buy ice cream. Secondly, they deliver right to our doorsteps. We save on the traveling expenses. Charge किन त्यो फाइदामै आउँदैछ। When we visit the town to collect imported ice cream, sometimes the shops are closed. Here they come to stock up as and when needed. There is a big difference as we do not have to go out ourselves. Rohit Subedi, an employee of A Pao Ice Cream, says they make the ice creams on Fridays and Saturdays. The unit delivers the product door to door in Gelephu and Sarpang between Monday and Thursday. The Gelephu Om Detsen supplies over 60 liters of milk every week to the A Pao Ice Cream manufacturing unit. མ་གི་འདི་བར་ན་བར་ན་བྲོ་ཀར་འདི་མངམ་ཐོནམ་མས། The imported ice cream involves many brokers. It goes from one dealer to another, and the profit margin from the ultimate shopkeeper is low. We do not have dealers. Our ice creams go directly from manufacturing unit to the shopkeepers. So the profit margin is high. Production འབད་འབད་ཕེཀ་ཊི་ནང་ར་ཌིསི་ཊི་བིའུཊ་འབད་འོང་ལགས་སར། ཕེ་མི་ལི་པེཀ་ཟེར་ཅིག་ཡོད་ལགས། དེ་འདི་ཨ་ཙི་ཅིག་སྦོམ་སྦེ་ཡོད་ལགས། དེ་ལས་མི In terms of varieties, we have family pack, which is much bigger in size, is about 2 kilograms. The mini family pack is half a kilogram. Another one is couple, mini couple, then we have cup, mini cup and pop sticks. དེ་ལས་ཨིན་ཌི་བི་ཇུ་ཨལ་ཟེར་ཀབ་ཅིག་ལགས། The Apao ice cream plant was constructed at cost of over 13 million ngultrum under the Small Development Project Fund. The unit is located 3 kilometers away from the Gelephu town. For Karma Wangdi in Gelephu, this is Deki Lhazom for BBS News. In the ongoing Pepsi Bhutan Premier League, a closely contested match between Namla FC and Tsirang FC saw Namla FC win the match 2-1. Namla FC led the match 1-0 at the half-time break. Namla FC doubled their lead midway through the second half. Tsirang FC managed to pull one goal back in the 72nd minute of the match, but Namla's defense stood firm to take their team across the final whistle. With the 3 points, Namla FC is just behind BFF Academy in the points table on goal difference. The two teams are the only undefeated teams in the league so far. Tomorrow, Tensung FC will take on South Druk United FC at the RTC football ground. Bhutanese shooting para-athlete Kinley Dim is in South Korea to participate in the ongoing World Shooting Para Sport World Cup. She appeared in her first international event at the South Asian Games in 2018. This World Cup is her second international event. Kinley says that she is looking forward to the competition and has high expectations for herself. The competition will officially begin on Thursday. ད་ན་ཧིང་གཞེས་ཧིང་འདི་དང་ཐེངས་དང་པ་འབད་ནི་འདི་གིས་ད་ནང་སུ་འབད་མ་ཚུགས་ཟེར་ཞུ་ནི་ཨིན་ལགས། The last time it was my first time and my performance was not up to my expectations. But ever since, I have been training very hard. In this competition, my goal is to make it to the top eight. I have trained for this and I will give it my best. རྩ་འགེངས་ད་ར་འབད་ནི་ཟེར་མནོ་བསམ་བཏང་སྦེ་ར་ཡོད་ཟེར་ཞུ་ནི་ཨིན་ལགས། A recap of our main stories. Yonten Lopen consecrates two new Sertos on Paro Ringpung Dzong. About 40% of Bhutanese extensively happy, finds latest GNH index report. And Guide Association of Bhutan working to increase guides DSA and introduce professional fees. In weather forecast from the NCHM, the weather for the next 3 days is likely to be partly to mostly cloudy, with light rain expected over the country. Thunderstorms with lightning are likely over isolated parts of the country, with gusty winds likely over isolated parts of the country. That's all from the newsroom. Stay informed with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. After the weather and announcements, we have a program on Bhutan's financial market with the CEO of the Royal Securities Exchange of Bhutan Limited. Keep watching. The Druk Green Power Corporation Limited, Basochhu Hydropower Plant notifies the general public that with the onset of monsoon, the intakes of Basochhu and Rurichu shall be operated for flushing of silts and debris and also discharge excess water downstream from the desilting basins from 25th till 26th of May 2023. There shall also be sudden release of water from the intakes when the machine trips or during shutdown for the periodic as well as ad hoc maintenance. Therefore, to avoid any untoward accident, the general public is requested to refrain from going near or along the river banks of Basochhu and Rurichu intakes. The Basochhu hydropower plant shall not be responsible or held accountable for any mishap arising from non-compliance to this notification. The regional office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Drungkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. By lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripoxvirus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the Dzongkhag Livestock Sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. The Bhutan Power Corporation Limited notifies the general public that due to stringing works of new 220 kV Chukha Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023, along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashijong. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Broadcasting Service is pleased to announce vacancies for the post of three cameramen. Interested class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Welcome to this one-on-one interview with the CEO of Royal Securities Exchange of Bhutan Limited, Dorji Phuntsho. In this program, we have the exclusive opportunity to delve into the mind of a prominent figure in Bhutan's financial market and gain valuable insights into the workings of the Royal Security Exchange and its role in Bhutan's economic landscape. I am Sherab Dorji, and join us as we explore the vision, challenges and prospects of the RSEBL. Thank you, Dorji Phuntsho sir, for taking the time and to come to us here in the studio to talk about the RSEBL. First up, right off the top, I thought, why not ask you about how the market has been behaving lately? Thank you, Sherab, for having me here. Today, if you look at, our market cap has touched 58 billion. We have 19 listed companies. If you look at the past trends, there was a time when we used to trade only twice a week. Yes. It was a call market. And after 2010, we started introducing a new technology, the online technology, trading, yes, integrated with the central depository. And from there, we went thrice a week. Yes, yes. And today, if you look at, we do it five times a week, yes, and five times a day. So if you look at our index as well, it's been rising, which is an indication that the market is doing well. Yes, yes, yes. So basically, the Royal Security Exchange of Bhutan Limited facilitates the secondary exchange of the stocks and bonds and shares of the listed companies. So, sir, maybe we can talk about giving an overview of what the Royal Security Exchange of Bhutan does and its role in the country's economy or financial system. Well, similar to any exchanges, our role is to provide a platform for creating liquidity in the market, that is in terms of secondary market. Yes. And also facilitate trading in securities, not just limited to equities, but also other instruments like bonds, debentures, and probably in the future even derivative products. Yes. If we look at the Bhutanese in general, of course, I understand there are thousands of people who have invested in the Bhutanese secondary market. The understanding and the know-how about how the secondary market works, how the financial market works, is generally limited among Bhutanese population. So if you could give some insight on that. Well, that's true. The way the securities market was designed, I would like to believe that it didn't come as a design, it was a default, because it was by default, because if you look at the divestment strategy in the early 80s, the government had, the Royal Government of Bhutan had decided to divest around four companies, and the shareholding opportunities during the divestment were given to the public. So, in the absence of a market to churn out liquidity through exchange of sale of shares which the public were holding, that was missing. Yes. And ultimately in 1993, because of that, a market was established. Usually in other countries, the market started with the association of brokers. Yes. But here, the market platform started first, then started identifying who would be the brokers. Yes, yes. So that's why I tell it came as a default. Yes, by default. Looking at the current scenario, at the numbers, how much are we looking at in terms of, you have mentioned that the market cap of the listed companies is at 58 billion ngultrum. The number of companies and the number of people that have invested in Bhutan's financial market so far? So, in terms of shareholders account, we have about more than 100,000 shareholders account. Yes. Besides 19 listed companies, we also cater market for bonds. And if you touch upon the money markets, we also facilitate listing of commercial papers, yes, which is a short-term financing instruments for large corporations and financial institutions. Yes. Now that we are on this topic, maybe if you could share a few pointers as to how an individual can enter the secondary market? Well, the first entry point is through brokers. Yes. When we say the terminology of broker is, has a negative connotation, I guess. They are treated as middlemen. But brokers, in terms of the securities market, are the first touch points. Yes. They are institutional members of the stock exchange. They carry out the due diligence in terms of know your customers or know your client, in terms of safeguarding, in risk management. Through broker, it ensures that there is no failure in terms of clearing and settlement. So that means there's a delivery versus payment, where brokers ensure that if you want to buy, you have adequate money deposited in their account, and if you want to sell, there's adequate stock in your depository account. So based on that, they manage the risks. I also understand there is some sort of app. Yes. So how does that work? Well, after you register with the broker, we have also facilitated, we came up with an app. It's called mCAMS. And through that, of course, the terminal is through the broker, but you have the luxury to put orders at your own will. Yes. Because normally you need to call the broker and place your order. But with the app, you need not bother the broker. But clearing and settlement, other risk management aspects are carried out by the broker's terminal. Yes. But you have that authority over, you know, which stock to pick up, which stock to sell. Yes, la. So when we talk about the listed scrips, the 19 listed companies in the Bhutan Stock Index, just looking at the companies, maybe our viewers might want to know, get some insights into how these companies are performing. Well, our market still has remained an investment market. Yes. Unlike other stock exchanges where speculation takes over, but our, probably because we do not have much speculative traders right now. We have, of course, the tradings in terms of retail investors, it's going on. Yes. But still we haven't reached that stage where speculation has kicked in. In terms of the market activities, just now, the buyers as well as sellers, I think there is enough liquidity in the market which matches their aspiration. So we're still an investment market, and for this, of course, as a retail investors, you would have to know the performance of the company, and usually it's reflected in the financial statement, which is, of course, uploaded in our website, as well as you'll get it from the individual company's website. Yes. And based on that analysis, usually it's advisable to, you know, forecast, okay, how the company is going to perform. And based on that, you have to make your decisions to invest or not to invest. Yes, yes. So basically, it's on the RSEBL website that all the listed scrips are there, and how each scrips are performing over time, over a period of week, over a period of month. It's over a period of a year. It's all listed there. So if people are interested on about learning about how these listed companies are performing, it's all on the RSEBL website. So you mentioned about Bhutan's market not being speculative. Does that mean it's a safe investment place? I would like to believe that when you hold for long, it will always reward. Yes. But not necessarily what I say is true again. Good thing is that if you reflect at the prices just now, in other stock exchanges, you can see it has gone 100x. You know, the price have gone 100x. They float it at, say, 1 cent, the price goes to $700. They float it at 1 rupee, the price goes to about 700, 800 rupee. But here, if you look at, because of that speculative factor, I believe that the price have not really gone up. And whatever you are picking up is, I mean, it's a fair assessment based on the seller's decision as well as the buyers would like to pick up at that price. Yes, yes. And I understand, since you mentioned Bhutan's market largely being investment driven, I understand that 2022 there was only 1.92 billions worth trade that took place in the secondary market. Given that we have 19 scrips and the market cap is based right now at 58 billion ngultrum, isn't the transaction a bit low for our market? Well, if you look at the shareholders pattern, largely it's driven by, and the holdings are, you know, held by the institutional investors. Yes. And probably at that stage of time, the promoters, who are the substantial shareholders now. Yes. And institutional investors and the substantial shareholders wouldn't want to come into the market Yes. unless they want, you know, the liquidity, they want to raise funds for other investments. Yes. So the practice has been that if you look at the market, only the free float is about 25%. So that means 25% of the total market cap is in the hands of public. Okay. And that would also depend on the attitude of the investor, whether he wants to hold it long or go for short, Yes. wants to sell and make a quick gain of it. Yes. But looking at the trend again, you can see that holding long rewards you more Yes. better in Yes. terms of corporate actions as well as in terms of appreciation in the price of the stock. Yes. I was talking about institutional holders, and if we zoom in on the RGOB bonds, I understand that only two of the RGOB bonds has been listed on the secondary market. Why not the rest? Because the government raised about bonds about eight times. So why wasn't it listed? Well, that I'll leave it up to the decision of the Ministry of Finance. So, if they don't see a merit in listing their bonds, I don't see a reason why we should, you know, even follow up. But at the same time, what is important for us is for any listed scrips, Yes. for us to create an institutional memory is very important. The person dealing, the depositories, the records would go. But if you don't have an institutional setup, I feel that is where it's going to be a problem in long run. And for us, we always welcome any scrips that comes and gets listed on the exchange. Yes. And I am sure that the Ministry of Finance will also, you know, looking at the merits which we provide and the services, they'll come forward for listing in the near future. Yes, sir. For the two bonds that are listed, are there any takers or it's just there? No, normally it's only through first public offering, Yes. then only we list. Yes. That means by the time they come for listing, we have a set of investors, Yes. and these are recorded well. And whenever there is a coupon payment, we ensure it's the system triggers, and we ensure that it's reminded to the issuers that, okay, it's time for you to pay to the coupon to the investors. Yes, yes, sir. Talking about the initiatives that the RSCBL took, of course, we understand we have the alternative investment market, and recently there was also this Bhutan Commodity Exchange Initiative, which was an MOU was signed with the Food Corporation of Bhutan. So let's begin by talking about the alternative investment market. What sort of platform is that? Well, if you look at the ecosystem of an entrepreneur, in other countries, from startup, you have venture VC firms, Yes. you have angel investors, Yes. you have other institutional investors, even for that matter, you have institutional venture capital firms who promote the products as well as services of the startups, Yes. which has business viability, which is promising. But in our case, such institutional setup is missing just now. Yes. And for us to fill in the gap was very important because you have young entrepreneurs with good ideas. For them to scale up, they have to resort to some kind of finance. And getting access to the traditional way of financing, that is bank credit, it proves to be a little difficult for these startups Yes. and businesses because It's a collateral based lending in Bhutan. So we do not have an institution which again vets on the credibility of these businesses, yes, and especially the young startups. Yes. So for that matter, we thought that, okay, if after you reach certain stage, in the absence of a VC, why not come up with a platform, yes, an alternative investment market, where the businesses can showcase their product, their future prospects, their business viability, and then we invite the investors. If they feel it's a feasible, it's a good innovative product, then they would like to invest. Yes. And it's done through that, yes, alternative investment, yes, market. And ultimately, we were thinking that for this market to grow, we term it as a second tier market. So you, yes, have the main market where the 19 listed stocks are, you know, yes, listed, and their requirement, their criteria, their governance is a little different than the ones listed on the alternative, yes, investment market. So are there any takers? I mean, are there businesses who try to avail the investment opportunity through the AIM, and were there investors who wanted to invest in these businesses? We do receive, we did receive about five proposals, but unfortunately, the investment, you know, atmosphere, the expertise required, the institutional support again, it's not really just now. We haven't really matured to the stage where you would want to take risks, yes, in such projects. Yes. And the institutional investors would only want a proven project, yes, because they can't risk, because they are also a custodian of, you know, the fund of other investors. So I believe that they do not want to take risks, particularly, yes, in an unproven businesses. But still then, with the hope that, you know, if the merit of the business and the strength of business will prove later on for the investors. But having said that, I guess we still need a few private equity firms as well, yes, yes, which would encourage and which would invest in the alternative investment market. Yes, like, basically, if your business can be proven and if the setup is there where a business can be, yeah, is able to scale up, then there is this investment platform in alternative investment market where investor might want to come in and invest in your business if you can prove that, yes, there is this scalability in the future. Moving on to the commodity exchange initiative with FCB. So, is it like exchanging stock, but we are talking about vegetables and cash crops? Well, we started sometime in 2016, yes, the entire initiative. We thought that, particularly in the commodity segment, the middleman, you know, as well as the discovery of pricing, particularly in cash crops, is little, is not transparent. Yes. With that logic in mind, we thought, okay, why not replicate the similar setup we have in the, because our market is about price discovery. Yes, ma'am. And this has been proven even in other exchanges, other commodity exchanges. So replicating their, you know, setup, we thought, okay, why not we start with an online auctioning of commodities, yes, particularly first focusing on the potatoes. During the pilot phase, we did prove that it's beneficial to the, yes, farmers, particularly, yes, to the, yes, farmers, because we could change the post-harvest management system, the standardization of the goods. So, few instances, it's been proven that the farmers were benefited about 40 to 50,000 ngultrum additionally to if they had more than, you know, what they would have fetched, or the price, if they had sold in the conventional auction yard, yes, that's, yes, in the pit. So, Following that, I think Ministry of Agriculture also, you know, saw a merit in investing in our post-harvest system. Yes. So today, we have again signed MOU between three institutions. One is Department of Marketing and Cooperatives, yeah, then FCB and us. So we are the technology provider. FCB is providing the warehouses as well as the infrastructure. And at the policy end and support, we have DAMC, you know, fulfilling that role. Yes, la. So basically, like stocks and bonds and shares, there's also a platform where, an alternative where you do not necessarily have to carry your potato to the Phuentsholing auction yard or Samdrup Jongkhar auction yard. There's this Bhutan Commodity Exchange initiative where same processes can happen and opportunity to get extra income. So, talking about the entire financial system, there are risks involved, right, sir? So maybe if you can end about talking about some of the risks that are involved in investing in financial market, la. Well, every risk and reward, yes, you know, that if the risk is more, the reward is more. Yes. The financial market as well as the instruments are based on that assumption. And for us, right now, like I said before, still an investment market, and the likelihood of, you know, losing your money would be if at all the company fails to perform. Yes. If the company goes for liquidation, that's the risks. In terms of the performance of the company, naturally, if the company performed well, you will be rewarded in terms of dividend. You will be rewarded in terms of other corporate actions such as bonus. And then if the company is in need of, again, scaling up their businesses, you'll be rewarded in terms of rights issue. And since all these securities are tradable in the market, there's a liquidity in place, and unlike, you know, the assets which are not immutable assets such as land, you know, if you want to sell, you have to sell the entire portion or a portion that's required. Yes. But in terms of holding assets, in terms of financial instruments, you can always, you know, sell the fraction of what your holding is. Yes. So, final thought from you, keeping your disposable income as a saving in the bank or investing in the market? Well, investing in stock, like I said, it comes with risk and reward. Yes. Investing in a bank as fixed deposit, you want your money to be idle. That way, no risk, but the reward is less. Yes. So if you invest in the stocks, not necessarily again, I don't want to again assure, yes, but depending on the performance of the company, you're rewarded in terms of dividend. Yes. Not only that, your wealth also increases over time because there's a capital appreciation in your asset. So the price which you paid a year before would be twice the price which you'll sell in the coming years. So basically, that's the dynamic of how the financial market works. Thank you so much. That was Dorji Phuntsho, the CEO of Royal Securities Exchange of Bhutan Limited, talking about the functions or the role the RSEBL takes in regulating, I mean, in facilitating the financial market in the country and other initiatives that the RSEBL has taken over the years. Thank you so much for your time, for coming into our studio. For all our viewers out there, investment in Bhutan is, of course, it carries risks, but it's also a safe place to put in your money. That's at least what I took from this talk with the CEO. Thank you so much for watching. Until next time, bye-bye. The Druk Green Power Corporation Limited, Basochhu Hydropower Plant notifies the general public that with the onset of monsoon, the intakes of Basochhu and Rurichu shall be operated for flushing of silts and debris and also discharge excess water downstream from the desilting basins from 25th till 26th of May 2023. There shall also be sudden release of water from the intakes when the machine trips or during shutdown for the periodic as well as ad hoc maintenance. Therefore, to avoid any untoward accident, the general public is requested to refrain from going near or along the river banks of Baza Chu and Ruri Chu intakes. The Baza Chu hydropower plant shall not be responsible or held accountable for any mishap arising from non-compliance to this notification. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Drungkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. But lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripox virus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the dzongkhag livestock sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. The Bhutan Power Corporation Limited notifies the general public that due to stringing works of new 220 kV Chukha Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023 along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashijong. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. Our top stories. Yonten Lopen consecrates two new Sertos on Paro Ringpung Dzong. About 40% of Bhutanese extensively happy, finds latest JNH Index report. And Guide Association of Bhutan working to increase guides' DSA and introduce professional fees. The Yonten Lopen of the Central Monastic Body consecrated two new Sertos on Paro Ringpung Dzong today. Her Majesty the Royal Grandmother Kezang Choden Wangchuck placed the Sertos on the Pelden Lhamo Lhakhang and Devi Zimchu. Earlier, the Ringpung Dzong had Serto only on the Utse. Later, His Majesty the King installed two new Sertos on the south and west side of the Dzong. Today's new installations are on the east and north flank of the Dzong. The Ringpung Dzong now has four Sertos on the four sides. The Paro Ringpung Dzong was built in 1644 by the Zhabdrung Ngawang Namgyal. སྔོན་མ་ཏེ་ང་བཅས་ར་གནམ་ལོ་2003ལུ་ཏེ་མར་ལས་ཏེ་སྟབས་མ་བདེཝ་ཏེ་དམག་འཐོན་ཏེ་སྡོད་པའི་འཕྲལ་ཐོག་མོ་ལུ་ཏེ་མི་དབང་རྒྱལ་ཡུམ་མཆོག་གིས་སྦེ་ཏེ་དཔལ་ལྡན་ལྷ་མོའི་གི་གནས་ཁང་འདི་གྲུབ་གནང་ཡི། In 2003, when there was a turmoil in the southern region, Her Majesty the Royal Grandmother built the Pelden Lhamoi Shrine in the Dzong, and during the COVID-19 crisis, His Holiness the Je Khenpo asked all of us to perform Pelden Lhamoi rituals to overcome the crisis. Now the installation of Serto over the shrine is the symbol of victory over the obstacles in the country. གཡུལ་རྒྱལ་དཔལ་ལྡན་ལྷ་མོ་གཡུལ་རྒྱལ་གྱིས་ཏེ་གཡུས་ཐོག་ལུ་ཏེ་ད་གསེར་ཏོག་འདི་བཀལ་གནང་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་དམིགས་བསལ་སྦེ་ད་ང་བཅས་ར་ཨ་ནི་གསེར་ཏོག་ཐེངས་མ་རེ་བཀལཝ་ད་ལུ་ཏེ་རྒྱལ་ཁབ་སྐྱོང་མི་གི་ཏེ་རྒྱལ་པོའི་གི་མངའ་ཐང་འདི་ཚར་རེ། It is said that when we install a new pinnacle, the ruler or the king's wishes or commands will be fulfilled and brings peace and prosperity to his subject. Therefore, as we now have two new pinnacles, all sentient beings, including the people of Paro, will benefit from it. དེ་ནང་དོན་ཉིད་ལས་སྤ་རོ་བར་སྐོར་ཚོ་དྲུག་ལུ་ཏེ་གསེར་ཏོག་གཅིག་མེན་མེན་གཉིས་གཉིས་ར་ཨ་ནི་སྦེ་བཀལ་གནང་མི་ག་ལས་ཏེ་ག་ཅི་ར་འབད་ས་ཅི་རུང་ར་ཏེ་སྔར་བ་ལྷག་སྦེ་ལེགས་ཤོམ་བྱུང་སོང་། If the 2022 GNH Index report released by the Center for Bhutan and GNH Studies is anything to go by, Bhutanese are generally happy. The report states an increase in the GNH index by 3.3% compared to 2015. The increase shows improvements in housing, positive emotions, income, schooling, services, and literary indicators in the last 7 years. However, as happy as the Bhutanese are, the report saw a significant decrease in cultural participation, Driklam Namja, healthy days, and political participation indicators. The GNH index measures the population's overall well-being and happiness. It is a comprehensive tool based on 33 indicators which measures the nine domains of GNH. Psychological well-being, health, education, and good governance are some of the domains. For the report, the population was classified into four groups of deeply happy, extensively happy, narrowly happy, and unhappy. About 10% of the population was found deeply happy, whereas about 40% were extensively happy and nearly 45% reported to be narrowly happy. Meanwhile, some 6% were found unhappy. Despite the improvements, the deterioration in good governance and political participation shows there is an increase in the proportion of people who are not willing to vote and attend meetings. For instance, currently only civil servants are given this opportunity to have postal ballots. So why don't we then make that postal ballot service accessible to other members of the society, like from the private sector and civil society organizations, for instance? Likewise, the researchers say the decline in cultural participation could be due to restrictions during the pandemic. Speaking at the launch of the report yesterday regarding cultural participation, Prime Minister Dr. Lotay Tshering said, it is important to reconnect with one of the core principles of GNH, Driklam Namja, and revamp policies to fill the gap. The fourth GNH survey was delayed by 2 years due to the pandemic. The 4-month-long survey between April and August last year interviewed over 11,000 respondents. The survey was carried out in 198 gewogs and 53 towns across the country. Devika Pradhan for BBS News. The new UNICEF representative to Bhutan, Andrea James, presented her credentials to Foreign Minister Dr. Tandi Dorji at the Gyalyon Tsokhang today. Prior to the current assignment to Bhutan, she was the Chief of National Committee Relations at UNICEF in Geneva. Starting with the water supply program in Bhutan in 1974, UNICEF has supported Bhutan in its efforts to bring about significant improvements to the lives of Bhutanese. The UNICEF country office was established in 1990. With unsuitable land, the people of Dagala Gewog in Thimphu are requesting the government for land replacement. The people complain that their land, which is registered as dry land, is neither suitable for agriculture nor for constructing houses. The issue was raised in the recent Dzongkhag Tshogdu yet again. This is Paduzam, one of the villages in Dagala Gewog. The people owning a meager 2 decimals to a maximum of 30 decimals of land rely solely on small vegetable gardens. However, with no agricultural prospects, they resort to selling timber and relying on yaks. Some are compelled to rent houses in the town due to unstable marshy land for construction in their village. ད་ས་ནང་ལུ་ཁྱིམ་ཅིག་རྐྱབ་པར་སུ་འབད་ནི་འབད་ཚུགས་པ་ནི་ས་དག་པ་སྦེ་མ་པ་ལས་ལཱ་འབད་མ་བཏུབ་ལགས། This is my land. I plan to build a house, but the land is too marshy for construction. Then I requested a land replacement, but it has been more than 6 years and I still did not get it. Then I wanted to construct a farm road on my land, but the government did not allow me to do that either. ད་ག་རི་ལམ་ཆུང་ཀུ་ཅིག་བཏོན་སྦེ་ གནང་བ་ཅིག་ཞུ་སྦེ་འབད་དགོ་པས་ཟེར་མནོ་སོང་པ། ག་ལམ་འདི་གནང་བ་རེ་མ་དེ་ལགས་གཞུང་གིས། ཏེ་ད་ལྟོ་འདི་ནང་འདི་གནམ་མེད་ས་མེད་ཁ་ཕྱི་ཁ་ལས་ཕར་འདི་ཡང་ Although the land may seem spacious, it is owned by several people. If everyone starts constructing houses, there would barely be any space available. ས་གོ་ཅིག་ར་མེད་པར་ད་ཨ་ནི་སྦེ་སྡོད་དགོ་པས་ལགས། ཏེ་ཞིང་ལཱ་འབད་ས་གི་ཟེར། We do not have enough land to do farming. Without any other choice, we sustain ourselves by selling timber. We would be grateful if the government looks into it and provide us with a land replacement for the land that are not cultivable or provides us land on lease. ཐོན་ནི་མས་ཟེར་ཞུ་ནི། Other gewogs like Mewang and Chang raised similar concerns during the Dzongkhag Tshogdu. བསྒྱུར་བཅོས་འབད་དགོ་པ་ཅིན་ཏེ་གཞུང་ཐུགས་དགོངས་ཆེ་སྟེ་གིས་སྦེ་འབད་བ་ཅིན། Currently, the government only provides land replacement if land is washed away by floods or landslides. However, for those with unfit land, the inability to exchange or utilize their plots for construction or cultivation has become a significant challenge, leading to distress among villagers. ཁྱིམ་རྐྱབ་མ་བཏུབ་ཡང་ལཱ་འབད་ས་མ་བཏུབ་སྦེ་ཏེ་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར་ཞུ་ནི་ལགས། The Dzongkhag Tshogdu decided to address the issue by writing to the National Land Commission Secretariat, urging a re-evaluation of the rules and regulations regarding the replacement of dry lands unsuitable for cultivation. Namgay Dem, BBS News. The Gongri Dzomsa Bailey Bridge collapsed along with a 10-wheeler dumper truck at around 2:30 this afternoon. The bridge over Dangme-Chu connects Pemagatshel and Mongar. The driver who was driving the dumper truck escaped unhurt. The truck was traveling towards Nganglam from Gyalpozhing. The police are investigating the cause of the collapse. According to the Department of Surface Transport's regional office in Lingmethang, the Gyalpozhing-Nganglam Primary National Highway will remain closed until further notice. The bridge has a carrying capacity of 18 metric tons and was constructed in 2018. The tourism industry is one of the hardest hit sectors in the country by the COVID pandemic, but recent reports suggest that it is gradually recovering. Amidst all the policy reforms aimed at the revival of the tourism sector, tour guides are now working on standardizing their daily subsistence allowance, DSA, and professional fees. With the increase in the sustainable development fee, the guides are now calling for a hike in their wage as well. The majority of the tour guides earn a DSA of around 1,500 to 2,000 ngultrum per day, depending on the nationality of tourists, duration of the tour, and the number of tourists, according to the Guide Association of Bhutan. The chairperson of the association said the amount at the current rate is too low. Most guides have to spend about 80% of their DSA on food and accommodation during the tour. Some tour operators pay professional fees to cover food and accommodation expenses of the guides, but some do not. There is actually a competition among the tour operators. So none of them wants to lose the group, so they land up actually, you know, cutting the cost on, maybe on the hotels and restaurants and definitely on the guides. You know, in the beginning, guides were paid as less as 1,000 ngultrum. Further, the association plans to discuss the issue with the Department of Tourism, the tour operators, and specifically among the guides. Through the DSA revision, the association aims to enhance the quality of guides and promote professionalism in the services offered by tour guides. The association wants the guides to be paid a DSA of at least 2,000 ngultrum a day. Now the SDA have been raised from 65, you know, $65 per person per day to $200 per person per night, and even for the Indian, you know, they are charged, you know, 1,200 rupees per person per night. So accordingly, you know, I feel there should be a raise for the tour guides also. The operator will use more professional and seasoned guides rather than, you know, fresh guides. Guide འདི་ཚུ་འདི Guides are said to be the ambassadors of Bhutan. However, most of the guides are underpaid and all they get is the DSA. Of about 4,000 guides in the country, almost 3,000 are freelancers who do not have a monthly salary, plus the DSA is very low, so it is very challenging. 1,200 འདི་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མི་ལགས་མངམ་ར། For accompanying Indian tourists, we are given 1,200 ngultrum per day. So if the DSA is standardized to 2,000 by the Department of Tourism and the Guide Association, then it will be of great benefit to the guides. ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། Currently, there are over 1,700 licensed tour guides in the market who cleared the tour guide readiness assessment test carried out by the Tourism Department. Kinzang Lhaden, BBS News. The recently concluded Dzongkhag Tshogdu in Wangdue Phodrang decided to conduct a feasibility study to upgrade Petakha Primary School in Athang Gewog and Khotokha Primary School in Bjena Gewog. The decision was reached after some local leaders informed the House that there is enough population to maintain the enrollment of students and adequate facilities in the two schools. The Bjena Gewog Mangmi Nidup said that the number of students in the school is increasing every year. He also added that the Khotokha Primary School has adequate space and sufficient student enrollment. Two gewogs of Bjena and Ribesa are expected to benefit from the move. Similarly, the Athang Gup and Daga Gup also proposed to upgrade the Petakha Primary School. After class 6, students from Petakha Primary School are transferred to Nobding Lower Secondary School in Dangchu Gewog and Samtega Higher Secondary School in Nyishu Gewog. The Gups informed the House that the presence of two hydropower plants and other sectors in the gewog will also contribute to student enrollment. When children are sent outside, away from their parents, it affects them mentally, which affects their studies. This is also leading to school dropouts. However, according to the Assistant District Education Officer, upgrading Petakha Primary School might affect the enrollment rates of Gaselo Higher Secondary School and Nobding Middle Secondary School. As for the Khotokha Primary School, the education sector is concerned if there will be enough enrollment in the future. We have doubts whether there will be enough children to enrollment in the school once the Punatsangchhu hydroelectric projects complete after a few years. So we will carry out thorough investigation and will submit a report to the Education Ministry. The Gups of four gewogs and the district education sector should carry out a thorough investigation considering the population size and how the school will benefit the communities in 10 to 15 years. Submit a detailed report in the next Dzongkhag Tshogdu session. Meanwhile, at Petakha Primary School, students are also worried about going away from their homes after completing class 6. We will not be able to meet our friends once we go away from this school. We will have to go to a hostel facility school where we will not be able to meet our parents. We began our school under the proper guidance of our parents. We will not have anybody to guide us if we go to other schools. So I'm wondering whether I'll be able to study that much. Since I'm young, I feel I cannot study well if I go to other schools. So far, everything has been done and cared for by my parents. But I'm wondering about how to do it all myself after going away from them. According to Petakha Primary School administration, additional classrooms will have to be constructed if the school is upgraded. The school has enough space and other basic amenities. For Changa Dorje in Wangdue Phodrang, Karma Samten Wangda, BBS News. Now, with the scorching summer temperatures soaring above 30 degrees in the southern places like Gelephu, what could be more refreshing than ice cream? A Pao ice cream locally made in Gelephu Gewog's Pelrithang Khame is offering a delightful solution. Started manufacturing in March this year, a Pao ice cream now delivers their product door to door in and around Gelephu and in Sarpang. People operating business on the outskirts of Gelephu, Thromde and Sarpang are elated to receive ice cream supply at the doorsteps without having to buy it from across the border. Businesses say the quality of the locally manufactured ice cream is at par with the imported ones and it has high margin profit. किन जानु पर्दैन रहेछ उनीहरूको छेउमा। Firstly, we do not have to visit their place to buy ice cream. Secondly, they deliver right to our doorsteps. We save on the travelling expenses. Charge किन त्यो फाइदामै आउँदैछ। When we visit the town to collect imported ice cream, sometimes the shops are closed. Here they come to stock up as and when needed. There is a big difference as we do not have to go out ourselves. Rohit Subedi, an employee of Apao Ice Cream, says they make the ice creams on Fridays and Saturdays. The unit delivers the product door to door in Gelephu and Sarpang between Monday and Thursday. The Gelephu Om Detsen supplies over 60 liters of milk every week to the Apao ice cream manufacturing unit. The imported ice cream involves many brokers. It goes from one dealer to another, and the profit margin from the ultimate shopkeeper is low. We do not have dealers. Our ice creams go directly from manufacturing unit to the shopkeepers. So the profit margin is high. In terms of varieties, we have family pack, which is much bigger in size, is about 2 kilograms. The mini family pack is half a kilogram. Another one is couple, mini couple, then we have cup, mini cup, and pop sticks. The Apao ice cream plant was constructed at cost of over 13 million ngultrum under the Small Development Project Fund. The unit is located 3 kilometers away from the Gelephu town. For Karma Wangdi in Gelephu, this is Deki Lhazom for BBS News. In the ongoing Pepsi Bhutan Premier League, a closely contested match between Namla FC and Tsirang FC saw Namla FC win the match 2-1. Namla FC led the match 1-0 at the half-time break. Namla FC doubled their lead midway through the second half. Tsirang FC managed to pull one goal back in the 72nd minute of the match, but Namla's defense stood firm to take their team across the final whistle. With the 3 points, Namla FC is just behind BFF Academy in the points table on goal difference. The two teams are the only undefeated teams in the league so far. Tomorrow, Tensung FC will take on South Druk United FC at the RTC football ground. Bhutanese shooting para-athlete Kinley Dim is in South Korea to participate in the ongoing World Shooting Para Sport World Cup. She appeared in her first international event at the South Asian Games in 2018. This World Cup is her second international event. Kinley says that she is looking forward to the competition and has high expectations for herself. The competition will officially begin on Thursday. ད་ན་ཧིང་གཞེས་ཧིང་འདི་ད་ཐེངས་དང་པ་སྦེ་འབད་ནི་འདི་གིས་ད་ནང་སུ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས་ཏེ། The last time it was my first time and my performance was not up to my expectations. But ever since, I have been training very hard. In this competition, my goal is to make it to the top eight. I have trained for this and I will give it my best. རྩ་འགེངས་ད་ར་འབད་ནི་ཟེར་མནོ་བསམ་བཏང་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། A recap of our main stories. Yunten Lopen consecrates two new Sertos on Paro Ringpung Dzong. About 40% of Bhutanese extensively happy, finds latest GNH index report. And Guide Association of Bhutan working to increase guides DSA and introduce professional fees. In weather forecast from the NCHM, the weather for the next 3 days is likely to be partly to mostly cloudy, with light rain expected over the country. Thunderstorms with lightning are likely over isolated parts of the country, with gusty winds likely over isolated parts of the country. That's all from the newsroom. Stay informed with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. After the weather and announcements, we have a program on Bhutan's financial market with the CEO of the Royal Securities Exchange of Bhutan Limited. Keep watching. The Druk Green Power Corporation Limited, Basochhu Hydropower Plant notifies the general public that with the onset of monsoon, the intakes of Basochhu and Rurichu shall be operated for flushing of silts and debris and also discharge excess water downstream from the desilting basins from 25th till 26th of May 2023. There shall also be sudden release of water from the intakes when the machine trips or during shutdown for the periodic as well as ad hoc maintenance. Therefore, to avoid any untoward accident, the general public is requested to refrain from going near or along the river banks of Basochhu and Rurichu intakes. The Basochhu Hydropower Plant shall not be responsible or held accountable for any mishap arising from non-compliance to this notification. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Drungkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. By lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripoxvirus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the Dzongkhag Livestock Sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. The Bhutan Power Corporation Limited notifies the general public that due to stringing works of new 220 kV Chukha-Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023 along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashijong. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Welcome to this one-on-one interview with the CEO of Royal Securities Exchange of Bhutan Limited, Dorji Phuntsho. In this program, we have the exclusive opportunity to delve into the mind of a prominent figure in Bhutan's financial market and gain valuable insights into the workings of the Royal Security Exchange and its role in Bhutan's economic landscape. I am Sherab Dorji, and join us as we explore the vision, challenges and prospects of the RSEBL. Thank you, Dorji Phuntsho sir, for taking the time and to come to us here in the studio to talk about the RSEBL. First up, right off the top, I thought, why not ask you about how the market has been behaving lately? Thank you, Sherab, for having me here. Today, if you look at, our market cap has touched 58 billion. We have 19 listed companies. If you look at the past trends, there was a time when we used to trade only twice a week. Yes. It was a call market. And after 2010, we started introducing a new technology, the online technology, trading, yes, integrated with the central depository. And from there, we went thrice a week. Yes, yes. And today, if you look at, we do it five times a week, yes, and five times a day. So if you look at our index as well, it's been rising, which is an indication that the market is doing well. Yes, yes, yes. So basically, the Royal Security Exchange of Bhutan Limited facilitates the secondary exchange of the stocks and bonds and shares of the listed companies. So, sir, maybe we can talk about giving an overview of what the Royal Security Exchange of Bhutan does and its role in the country's economy or financial system. Well, similar to any exchanges, our role is to provide a platform for creating liquidity in the market, that is in terms of secondary market. Yes. And also facilitate trading in securities, not just limited to equities, but also other instruments like bonds, debentures, and probably in the future even derivative products. Yes. If we look at the Bhutanese in general, of course, I understand there are thousands of people who have invested in the Bhutanese secondary market. The understanding and the know-how about how the secondary market works, how the financial market works, is generally limited among Bhutanese population. So if you could give some insight on that. Well, that's true. The way the securities market was designed, I would like to believe that it didn't come as a design, it was a default, because it was by default. Because if you look at the divestment strategy in the early 80s, the government had, the Royal Government of Bhutan had decided to divest around four companies, and the shareholding opportunities during the divestment were given to the public. So, in the absence of a market to churn out liquidity through exchange of sale of shares which the public were holding, that was missing. Yes. And ultimately in 1993, because of that, a market was established, Usually in other countries, the market started with the association of brokers. Yes. But here, the market platform started first, then started identifying who would be the brokers. Yes, yes. So that's why I tell it came as a default. Yes, by default. Looking at the current scenario, at the numbers, how much are we looking at in terms of, you have mentioned that the market cap of the listed companies is at 58 billion ngultrum. The number of companies and the number of people that have invested in Bhutan's financial market so far? So, in terms of shareholders account, we have about more than 100,000 shareholders account. Yes. Besides 19 listed companies, we also cater market for bonds. And if you touch upon the money markets, we also facilitate listing of commercial papers, yes, which is a short-term financing instruments for large corporations and financial institutions. Nicely. Now that we are on this topic, maybe if you could share a few pointers as to how an individual can enter the secondary market. Well, the first entry point is through brokers. Yes. When we say the terminology of broker has a negative connotation, I guess. They are treated as middlemen, but brokers, in terms of the securities market, are the first touch points. Yes. They are institutional members of the stock exchange. They carry out the due diligence in, yes, terms of know your customers or know your client, in terms of safeguarding, in risk management. Through broker, it ensures that there is no failure in terms of clearing and settlement. So that, yes, means there's a delivery versus payment, where brokers ensure that if you want to buy, you have adequate money deposited in their account, and if you want to sell, there's adequate stock in your depository account. So, yes, based on that, they manage the risks. I also understand there is some sort of app. Yes. So how does that work? Well, after you register with the broker, we have also facilitated, we came up with an app. Yes. It's called mCAMS. And through that, of course, the terminal is through the broker, but you have the luxury to put orders at your own will. Yes. Because normally you need to call the broker and place your order. But with the app, you need not bother the broker. But clearing and settlement, other risk management aspects are carried out by the broker's terminal. Yes. But you have that authority over, you know, which stock to pick up, which stock to sell. Yes, sir. So when we talk about the listed scrips, the 19 listed companies in the Bhutan Stock Index, just looking at the companies, maybe our viewers might want to know, get some insights into how these companies are performing. Well, our market still has remained an investment market. Yes. Unlike other stock exchanges where speculation takes over, but our, probably because we do not have much speculative traders right now. We have, of course, the tradings in terms of retail investors, it's going on. Yes. But still we haven't reached that stage where speculation has kicked in. In terms of the market activities, just now, the buyers as well as sellers, I think there is enough liquidity in the market which, yes, matches their aspiration. So we're still an investment market, and for this, of course, as a retail investors, you would have to know the performance of the company, and usually it's reflected in the financial statement, which is, of course, uploaded in our website, as well, yes, as you'll get it from the individual company's website. Yes. And based on that analysis, usually it's advisable to, you know, forecast, okay, how the company is going to, yes, perform. And based on that, you have to make your decisions to invest or not to invest. Nice, nice. So basically, it's on the RSEBL website that all the listed scrips are there and how each scrips are performing over time, over a period of week, over a period of month. It's over a period of a year. It's all listed there. So if people are interested on about learning about how these listed companies are performing, it's all on the RSEBL website. So you mentioned about Bhutan's market not being speculative. Does that mean it's a safe investment place? I would like to believe that when you hold for long, it will always reward. Yes. But not necessarily what I say is true again. Good thing is that if you reflect at the prices just now, in other stock exchanges, you can see it has gone 100x. You know, the price have gone 100x. They float it at, say, 1 cent, the price goes to $700. They float it at 1 rupee, the price goes to about 700, 800 rupee. But here, if you look at, because of that speculative factor, I believe that the price have not really gone up. And whatever you are picking up is, I mean, it's a fair assessment based on the seller's decision as well as the buyers would like to pick up at that price. Yes, yes. And I understand, since you mentioned Bhutan's market largely being investment driven, I understand that 2022 there was only 1.92 billions worth trade that took place in the secondary market. Given that we have 19 scrips and the market cap is based right now at 58 billion ngultrum, isn't the transaction a bit low for our market? Well, if you look at the shareholders' pattern, largely it's driven by, and the holdings are, you know, held by the institutional investors, and probably at that stage of time, the promoters, who are the substantial shareholders now. Yes. And institutional investors and the substantial shareholders wouldn't want to come into the market unless they want, you know, the liquidity, they want to raise funds for other investments. Yes. So the practice has been that if you look at the market, only the free float is about 25%. So that means 25% of the total market cap is in the hands of public. Okay. And that would also depend on the attitude of the investor, whether he wants to hold it long or go for short, wants to sell and make a quick gain of it. Yes. But looking at the trend again, you can see that holding long rewards you more better in terms of corporate actions as well as in terms of appreciation in the price of the stock. Yes. I was talking about institutional holders, and if we zoom in on the RGOB bonds, I understand that only two of the RGOB bonds has been listed on the secondary market. Why not the rest? Because about eight, the government raised about bonds about eight times. So why wasn't it listed? Well, that I'll leave it up to the decision of the Ministry of Finance. So if they don't see a merit in listing their bonds, I don't see a reason why we should, you know, even follow up. But at the same time, what is important for us is for any listed scrips, for us to create an institutional memory is very important. The person dealing, the depositories, the records would go. But if you don't have an institutional setup, I feel that is where it's going to be a problem in long run. And for us, we always welcome any scrips that comes and gets listed on the exchange. Yes. And I am sure that the Ministry of Finance will also, you know, looking at the merits which we provide and the services, they'll come forward for listing in the near future. Yes, sir. For the two bonds that are listed, are there any takers or it's just there? No, normally it's only through first public offering, then only we list. Yes. That means by the time they come for listing, we have a set of investors, yes, and these are recorded well. And whenever there is a coupon payment, we ensure it's the system triggers, and we ensure that it's reminded to the issuers that, okay, it's time for you to pay to the coupon to the investors. Yes, yes, la. Talking about the initiatives that the RSCBL took, of course, we understand we have the alternative investment market, and recently there was also this Bhutan Commodity Exchange Initiative, which was an MOU was signed with the Food Corporation of Bhutan. So let's begin by talking about the alternative investment market. What sort of platform is that? Well, if you look at the ecosystem of an entrepreneur, in other countries, from startup, you have venture VC firms. Yes. You have angel investors. Yes. You have other institutional investors, even for that matter, you have institutional venture capital firms who promote the products as well as services of the startups, yes, which has business viability, which is promising. But in our case, such institutional setup is missing just now. Yes. And for us to fill in the gap was very important because you have young entrepreneurs with good ideas. For them to scale up, they have to resort to some kind of finance. And getting access to the traditional way of financing, that is bank credit, it proves to be a little difficult for these startups, yes, and businesses because it's a collateral based lending in Bhutan. So we do not have an institution which again vets on the credibility of these businesses, yes, and especially the young startups. Yes. So for that matter, we thought that, okay, if after you reach certain stage, in the absence of a VC, why not come up with a platform, yes, an alternative investment market where the businesses can showcase their product, their future prospects, their business viability, and then we invite the investors. If they feel it's a feasible, it's a good innovative product, then they would like to invest. Yes. And it's done through that, yes, alternative investment, yes, market. And ultimately, we were thinking that for this market to grow, we term it as a second tier market. So you, yes, have the main market where the 19 listed stocks are, you know, yes, listed, and their requirement, their criteria, their governance is a little different than the ones listed on the alternative, yes, investment market. So are there any takers? I mean, are there businesses who try to avail the investment opportunity through the AIM, and were there investors who wanted to invest in these businesses? We did receive about five proposals, but unfortunately, the investment, you know, atmosphere, the expertise required, the institutional support again, it's not really just now. We haven't really matured to the stage where you would want to take risks, yes, in such projects. Yes. And the institutional investors would only want a proven project, yes, because they can't risk, because they are also a custodian of, you know, the fund of other investors. So I believe that they do not want to take risks, particularly, yes, in an unproven businesses. But still then, with the hope that, you know, if the merit of the business and the strength of business will prove later on for the investors. But having said that, I guess we still need a few private equity firms as well, yes, yes, which would encourage and which would invest in the alternative investment market. Yes, basically, if your business can be proven and if the setup is there where a business can be, yeah, is able to scale up, then there is this investment platform in alternative investment market where investor might want to come in and invest in your business if you can prove that, yes, there is this scalability in the future. Moving on to the commodity exchange initiative with FCB. So, is it like exchanging stock, but we are talking about vegetables and cash crops? Well, we started sometime in 2016, yes, the entire initiative. We thought that, particularly in the commodity segment, the middleman you know, as well as the discovery of pricing, particularly in cash crops, is little, it's not transparent. Yes. With that logic in mind, we thought, okay, why not replicate the similar setup we have in the, because our market is about price discovery. Yes, sir. And this has been proven even in other exchanges, other commodity exchanges. So replicating their, you know, setup, we thought, okay, why not we start with an online auctioning of commodities, Yes. particularly first focusing on the potatoes. During the pilot phase, we did prove that it's beneficial to the farmers, particularly to the farmers, because we could change the post-harvest management system, the standardization of the goods. So, few instances, it's been proven that the farmers were benefited about 40 to 50,000 ngultrum additionally to if they had more than, you know, what they would have fetched, or the price, if they had sold in the conventional auction yard, that's in the pit. So, following that, I think Ministry of Agriculture also, you know, saw a merit in investing in our post-harvest system. Yes. So today, we have again signed MOU between three institutions. One is Department of Marketing and Cooperatives, Cooperatives, yeah. then FCB and us. So we are the technology provider. FCB is providing the warehouses as well as the infrastructure. And at the policy end and support, we have DAMC, you know, fulfilling that role. Yes, la. So basically, like stocks and bonds and shares, there's also a platform where, an alternative where you do not necessarily have to carry your potato to the Phuentsholing auction yard or Samdrup Jongkhar auction yard. There's this Bhutan Commodity Exchange initiative where same processes can happen and opportunity to get extra income. So, talking about the entire financial system, there are risks involved, right, sir? So maybe if you can end about talking about some of the risks that are involved in investing in financial market, la. Well, every risk and reward, Yes. you know, that if the risk is more, the reward is more. Yes. The financial market as well as the instruments are based on that assumption. And for us, right now, like I said before, still an investment market, and the likelihood of, you know, losing your money would be if at all the company fails to perform. Yes. If the company goes for liquidation, that's the risk. In terms of the performance of the company, naturally, if the company performed well, you will be rewarded in terms of dividend. You will be rewarded in terms of other corporate actions such as bonus. And then if the company is in need of, again, scaling up their businesses, you'll be rewarded in terms of rights issue. And since all these securities are tradable in the market, there's a liquidity in place, and unlike, you know, the assets which are not immutable assets such as land, you know, if you want to sell, you have to sell the entire portion or a portion that's required. Yes. But in terms of holding assets, in terms of financial instruments, you can always, you know, sell the fraction of what your holding is. Yes. So, final thought from you, keeping your disposable income as a saving in the bank or investing in the market? Well, investing in stock, like I said, it comes with risk and reward. Yes. Investing in a bank as fixed deposit, you want your money to be idle. That way, no risk, but the reward is less. Yes. So if you invest in the stocks, not necessarily again, I don't want to again assure, Yes. but Depending on the performance of the company, you're rewarded in terms of dividend. Yes. Not only that, your wealth also increases over time because there's a capital appreciation in your asset. So the price which you paid a year before would be twice the price which you'll sell in the coming years. So basically, that's the dynamic of how the financial market works. Thank you so much. That was Dorji Phuntsho, the CEO of Royal Securities Exchange of Bhutan Limited, talking about the functions or the role the RSEBL takes in regulating, I mean, in facilitating the financial market in the country and other initiatives that the RSEBL has taken over the years. Thank you so much for your time, for coming into our studio. For all our viewers out there, investment in Bhutan is, of course, it carries risks, but it's also a safe place to put in your money. That's at least what I took from this talk with the CEO. Thank you so much for watching. Until next time, bye-bye. The Druk Green Power Corporation Limited, Basochhu Hydropower Plant notifies the general public that with the onset of monsoon, the intakes of Basochhu and Rurichu shall be operated for flushing of silts and debris and also discharge excess water downstream from the desilting basins from 25th till 26th of May 2023. There shall also be sudden release of water from the intakes when the machine trips or during shutdown for the periodic as well as ad hoc maintenance. Therefore, to avoid any untoward accident, the general public is requested to refrain from going near or along the river banks of Basochhu and Rurichu intakes. The Basochhu hydropower plant shall not be responsible or held accountable for any mishap arising from non-compliance to this notification. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Drungkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. By lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripoxvirus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the Dzongkhag Livestock Sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. The Bhutan Power Corporation Limited notifies the general public that due to stringing works of new 220 kV Chukha Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023, along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashijong. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. རྒྱ་ལ་ཨ་ཅིན་གྱི་ཨ་ལུ་གི་ཐེ་མི་ཅིག་ན། ཇ་ཕ་ལས་ཨ་ལུ་འདི་གིས་དེ་འདི་ར་ཐེ་མི་སྨོ་ལགས་རོ། དེ་དེ་མེན་ལགས། ཨ་ལུ་ཅིག་ག་མ་པ་དེ་ར་གཏམ་མི་དེ་གོ་མ་ཁྲིད་སི་ཞུ་དོ་ལགས། ཁྱེད་མི་ཁྱེད་མི་ཀརྨ་དེ་ནངས་པ་ལས་ཨ་ལུ་འདི་གཉིད་ཁུག་བཞག་སྦེ་ཐེན་མ་ཡི་བཏུབ་ག་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། བེམ་རྣམ་རྒྱལ་ད་ལྟོ་ཡར་གྱི་ཐོག་མ་ཚུགས་སྨ་རེ་ལགས། ཨིན་པས་ཨིན་པས་ལགས། ད་རིས་ཞབས་ཁྲ་འཐེན་མི་མང་སུ་ཅིག་འདུག་ལགས། ཨ་ཞང་ཨོ་རྒྱན་ནོར་བུ། ཨིན་པས་ལགས། ཨམ་ད་ཁྱོད་ར་བཟང་ས་སྤུངས་ས་ཡ་ར་བ་ཞུ་མི་འདི་དེ་དགའ་ཡི་གོ་རེ་མི་ནང་ག་གབ་ཏོ་རྐྱབ་དེ་མོ་སྨ་རེ་ད། མ་གཞི་ལགས་ད་དགའ་ཡི་དགའཝ་ར་ཨིན་ན་ཡང་ཅིན་དེ་ར་ཁོང་ར་ར་ཞབས་ཁྲ་འཐེན་དགོ་མནོ་ཨིན་ན་ཅིག་འདི་ཨིན་མས་ལགས། མེན་མེན་ལགས། ཡ་ར་བླམ་བྱིན་རླབས་ཆེ་གི་འདི་ཨ་ནི་གིས་ཤེས་དགོ་ལགས། ལགས་སོ་ལགས་སོ། ཨ་ནི་སྦེ་གསུང་མི་འདི་ལུ་དགའ་ཚོར་ཡི་ལགས། ཏེ་ག་དེ་སྦེ་ར་ཞུ་ཡི་གོ་ལགས། འདི་ཏོག་ཏོ་ར་སྦེ་ད་ཡ་ལས་གསུང་གི་གོ་ཡི་བཅའ་མར་འདུག་ཅེས་ཟེར་དེ་འབདཝ་ད་གོ་སྐབས་འདི་ཧོབ་ཞིནམ་ཅིག་ཅར་ར་དེ་མ་ཐོབ་ད་ཏོ་ཞུ་ཟེར་སེམས་དགའ་ཡི་ལགས། ལགས་སོ་སེམས་དགའ་ཡི་ལགས། ཨ་ཞང་ཨོ་རྒྱན་ནོར་བུ་གིས་དུས་ཚོད་ཚང་སུ་མ་སུ་ཅིག་ནང་ལུ་གོ་སྐབས་ཐོབ་ཞིནམ་སེམས་དགའ་ཡི། ཏེ་ད་ཨ་ཞང་གི་ཁ་ཐུག་ལས་ཞབས་ཁྲ་འབད་བ་ཅིན་ལགས། ཨོཾ་ས་མ་ཎི་སྒྲོལ་མ་བཞུགས་ཟེར་མི་འདི་ཕུལ་ནི་ཏེ་ཕར་ཉ་རང་ལུ་སངས་རྒྱས་དབང་འདུས་ཀྱི་དོན་ལུ་སྦེ་ཕུལ་ནི་ཨིན་པས། ད་དེ་ལས་ཐོན་དགོཔ་ཟེར་གསུངས་དོ་ཡ། ཏེ་ཨིན་པས་ལགས། དོན་ལུ་ཕུལ་དོ། ལགས། སྙན་གསན་གནང་ཟེར། ལགས་འགོ་བཙུགས་གནང་ལགས། བཀྲ་ཤིས་མགོན་པོའི་སྒོམ་ཆེན་གྱིས་ད་ལྟ་ལས་ཞབས་ཁྲ་འཐེན་མ་བཏུབ། ཚུར་གྱི་གི་མ་འཐེན་གྱི་བཙུགས་ས་ཅིག་འོང་ནི་མས་ཟེར་ལགས། ལགས་སོ། ད་ང་ཕུལ་གེ་སྨ་རེ་ལགས། ལགས་ཨ་ཞང་ཨོ་རྒྱན་ནོར་བུ་འགོ་བཙུགས་གནང་ལགས། ལགས་སོ། ལགས། ཨོཾ་ས་མ་ཎི་སྒྲོལ་མ་བཞུགས་ལགས། རྒྱུན་ད་ལོག་པའི་གི་མགོན་པོ་ལས་ལགས། ལས་ཀྱི་ཟེར་ད་ཆ་ཆུ་བོ་གསུམ་ལགས། ལས་ཆེ་ཤ་ཁྲག་མི་དགེ་ཆ་བཞག་ལགས། ལས་ཀྱི་བུ་རྡོ་རྗེ་དགྲ་འགྲོ་གསུམ་ལགས། ལས་ཚེ་འདི་ལ་མི་དགེ་ཆ་བཞག་ལགས། ལས་ང་བདག་རོལ་མོ་དུང་དཀར་གསུམ་ལགས། ལས་མཉམ་རོགས་མཆོད་པའི་རྒྱན་ཆ་བཞག་ལགས། ལས་སྐུ་དང་སྲས་སྐུ་མིང་སྐུ་གསུམ་ལགས། ལས་ཆེ་ཤ་ཁྲག་མི་ཏི་ལོ་བཞག་ལགས། ལགས་སོ་ལགས། ལགས་སོ། ཨ་ཞང་ཨོ་རྒྱན་ནོར་བུ་ག་ནི་བ་ཧིང་ཏོང་ཏོ་སྦེ་འཐེན་གནང་སྟེ་བཀའ་དྲིན་ཆེ་ལགས། རྒྱབ་སྐྱོར་གནང་མི་ལུ་དགའ་ཚོར་སྦོམ་ཡོད་ཟེར་ཞུ་དོ། ལགས་སོ་ཨ་ཞང་ནོར་བུ། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས། ཐིམ་ཕུག་ལས་མགར་ས་བླ་མའི་སེང་གེ་ཞུ་དོ་ལགས། མགར་ས་བླ་མའི་སེང་གེ་ཡ་ལགས། ཨོ་ལགས། མགར་ས་བླ་མའི་སེང་གེ། ག་དེ་སྦེ་ཞུ་ཡི་ལེགས་ཤོམ་སྦེ་ར་ཡོད་པས་སོང་ལགས། ད་ལྟོ་འབད་བ་ཅིན་ད་དྲིལ་ཚ་སྦེ་ཅིག་ནང་ལྷོདཔ་ཅིག་ར་ཨིན་ལགས། ལེགས་ཤོམ་སྦེ་ར་ཨིན་ལགས། ལགས་ལགས། ཏེ་ད་མགར་ས་བླ་མའི་སེང་གེ་གི་ཁ་ཐུག་ལས་ལྕང་ཡུལ་བུམོ་དགའ་ལེམ་ལུ་འབོད་སྒྲ་གི་གླུ་གཞས་ཅིག་འཐེན་ནི་ཨིན་ན་ཞུ་ལགས། ད་རོགས་བཟུམ་སྦེ་རྒས་ཤིང་རྒསཔ་ག་ནི་ཡང་ཕུལ་མི་ཤེས་ལགས། ཨིན་རུང་ཐུང་ཀུ་ཅིག་འཐེན་དགོ་པས་ཟེར་ནི་ད་ལྷོདཔ་ཅིག་ར་ཏེ་ད་རྒྱང་བསྒྲགས་ཅིག་བཏང་སྦེ་ད་ཏེ་ཞབས་ཁྲ་གི་ལས་རིམ་ཅིག་མས་ཟེར་བཅའ་མར་གཏོགས་ད་ཡི་ལགས། ལགས་ལགས། ཏེ་ད་མགར་ས་བླ་མའི་སེང་གེ་གི་ཁ་ཐུག་ལས་འབོད་སྒྲ་གི་གླུ་གཞས་འདི་ག་ཅི་ཨིན་དེ་སྦེ་ཟེར་ཞུ་རུང་འགོ་བཙུགས་གནང་ལགས། ཨའུ་འབད་བ་ཅིན་ཨའུ་བཙུགས་མི་འབད་བ་ཅིན་ལགས། རྣམ་རྒྱལ་ཆོས་སྒྲོན་གྱིས་ཞུ་དོ། ལགས་སོ་ལགས། ལགས། དང་པ་ར་ནཱ་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་འགོ་བཙུགས་གེ་སྨོ་ལགས། བཏུབ་བཏུབ་ལགས། ལགས་སོ་ལགས། ཆོས་ནི་མི་འབྱུང་འབྲུག་གི་རྒྱལ་ཁབ་ནང་། གདུང་བཟའ་དད་ལྡན་པདྨ་གླིང་པ་ཅིན། ཆོས་སངས་རྒྱས་བསྟན་པ་དར་བར་ཤོག། ལ་དགའ་བ་ཡིད་ལ་སྐྱིད་པའི་གྲོགས་རྣམས་ཡོད། ལ་དགའ་བ་ཡིད་ལ་སྐྱིད་པའི་གྲོགས། ལགས་ཨ་ནི་ཅིག་ཤ་གི་ལགས། ད་མ་གོ་ལེ་ཇུ་སི་སི་ཐེབས་པ་ཅིག་སྨོ་ལགས། ཏེ་རོགས་ད་ཤན་བཅའ་མར་གཏོགས་མི་འདི་ཚུ་ལུ་ཏེ་གོ་སྐབས་འདི་ཚུ་གིས་ལང་མི་ཚུ་གདོང་ལུ་ཨིན་རུང་ཐུང་ཀུ་ཅིག་འཐེན་བཞག་དགོ་པས་ཟེར་ཞུ་དོ་ལགས། ལགས་སོ། མགར་ས་བླ་མའི་སེང་གེ་ཧིང་ཏོང་ཏོ་སྦེ་ར་འཐེན་གནང་སྟེ་བཀའ་དྲིན་ཆེ་ལགས། ལགས་སོ་ལགས། ནཱ་གིས་གོ་སྐབས་གནང་མི་འདི་ལས་བཀའ་དྲིན་ཆེ་ལགས། ད་ངེ་ར་ཆ་རོགས་ཚུ་གི་ཡུལ་དེ་གཉེན་ཚན་འདི་ཡོད་པ་ཅིན་ཞབས་གྲ་ཅིག་འཐེན་གནང་ཟེར་ཞུ་དགོ་པས་ལགས་སྨོ་ལོ། ལགས་ལགས། བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་1་དང་སྐར་མ་59་ལྷགཔ་ཅིག་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཏེ་ད་ད་ལྟོ་གི་འབོད་སྒྲ་འཐེན་ནི་གི་ལས་རིམ་འདི་ཨ་ནེ་ཅིག་སྦེ་མཚམས་འཇོག་འབད་དེ་གི་སྦེ་བཞགཔ་ཨིན། ད་མ་ཏོ་རེ་ཆུ་ཚོད་2་དང་ཏེ་སྐར་མ་30་ལུ་ངེའི་ཆ་རོགས་བསྟན་འཛིན་ནོར་བུ་གིས་སྦེ་ཏེ་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི་ལགས། ཏེ་ག་ར་གིས་དེ་གི་ནང་འཁོད་ཐུགས་སྤྲོ་བའི་སྒོ་ལས་སྦེ་ར་ཏེ་ཐོན་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་རྒྱང་བསྒྲགས་ཉན་གསན་མི་དེ་ནང་ལུ་བཅའ་མར་གཏོགས་མི་ག་ར་སྤྲོ་བ་ཆུང་ནི་གི་དོན་ལུ་ཕོ་བྲང་དང་པ་མི་ཆགས་ཟེར་མི་གི་གླུ་གཞས་ཅིག་ཕུལ་དོ་ལགས། ད་ད་ལྟོ་གི་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ལས་རིམ་འདི་འབད་བ་ཅིན་རྒྱལ་རབས་ཀྱི་ལས་རིམ་འདི་ཨིན་ཟེར་ཞུ་ནི། ཏེ་ད་རེས་ཀྱི་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་ལེའུ་33པ་འདི་གསན་ཚུགས་ཟེར་ཞུ་ནི། དེ་ལས་སྤྱི་ལོ་1972་རབ་བྱུང་དྲུག་པའི་གི་ཆུ་ཁྱི་ཟླཝ་དགུ་པའི་གི་ཚེས་13་ལུ་ཏེ་སྐུ་པུར་བུམ་ཐང་ཁ་ཐུག་གདན་འདྲེན་ཞུ་བའི་གི་རྟེན་ལས་ཏེ་ཞབས་སྐོར་ནང་ལུ་ཏེ་ཟླ་བརྒྱད་ཀྱི་གཞལ་ཡས་ཁང་བཟོ་སྐྲུན་འབད་བའི་ནང་ན་ལུ་ཏེ་ཞུ་གསོལ་གསོལ་བའི་གི་ཕྱི་ལས་ཟླ་ཟེར་སྣ་ཚོགས་དང་གཅན་གཟན་དར་དཔྱངས་ཚུ་གིས་བརྒྱན་པའི་གི་ཧེ་མ་ཏེ་པའི་ལོཊ་སྣུམ་འཁོར་གྱིས་སྣ་ཁྲིད་འབད་བའི་ཤུལ་མ་ཏེ་བླ་མ་དང་དགེ་འདུན་པའི་གི་སྣུམ་འཁོར་ཚུ་བཙུགས་ཏེ་སྦེ་ཆ་མཉམ་གྱི་ཞལ་ལས་ཏེ་སྨོན་ལམ་འུར་སྒྲ་དི་རི་རི་གནང་མི་ཚུ་ག་ར་གི་ཕྱག་ལུ་སྤོས་ཆག་པ་རེ་བཟུང་སྟེ་སྣ་ཁྲིད་འབད་བའི་གི་རྟིང་བདའ་སྟེ་ཏེ་མངའ་བདག་རིན་པོ་ཆེ་གི་སྐུ་པུར་ཞུ་བའི་གི་གདོང་ཁ་ཁོ་རའི་གི་ཞབས་སྐོར་གཏོགསམ་འདི་ནང་ལུ་ད་སྐབས་ཅིག་བཅངས་ཏེ་སྦེ་འགྱོ་ས་མཇལ་ཚུགས་མི་ག་ཡང་མིན་འདུག་ཟེར་ཨིན་མས། དེ་སྐབས་ཏེ་ཐིམ་ཕུག་གི་མི་སེར་ཡོད་ཚད་ལམ་ཁར་ཐོན་ཏེ་སྦེ་ཏེ་མཐའ་མའི་གི་སྙན་དར་རེ་ཕུལ་ཏེ་སྦེ་གུས་འདུད་ཞུ་བའི་སྐབས་དངུལ་སྐྱེས་ཀྱི་ཏེ་ལུང་པ་གང་ཡིན་ནི་དེ་གི་སྣང་ཚུལ་འདི་མི་ག་གིས་ཡང་ཏེ་མནོ་བསམ་བཏང་མ་ཚུགས་པའི་གི་གཞི་ཅིག་ལུ་གྱུར་སོ་ནུག། དེ་ཚེ་ཐིམ་ཕུག་ལས་ཏེ་ཚེས་14་ལུ་བྱོན་པའི་གི་ཚེ་དབང་འདུས་ཕོ་བྲང་རྫོང་ཁག་ནང་ཏེ་དགུང་ཞག་བཞུགས་པའི་གི་སྐབས་ལུ་ཡང་ཏེ་ལམ་བར་ན་བསང་བཏང་སྟེ་གུས་འདུད་ཞུ་མི་ཚུ་གིས་ཏེ་རྒྱལ་ཁ་ཡང་མིག་ཆུ་ཏེ་གཏོང་མ་ཆོག་མི་ག་ཡང་མིན་འདུག་ཟེར་མས། ཏེ་ཕྱི་རུ་དབང་འདུས་རབ་སྡེ་ཚུ་གིས་ཏེ་ཚོགས་འཁོར་བསྐོར་བའི་གི་དྲོ་པ་དབང་འདུས་ལས་གདན་འདྲེན་ཞུ་བའི་སྐབས་ཀྲོང་གསར་འཕྲུལ་སྤང་གི་ཕོ་བྲང་ནང་གདན་འདྲེན་ཞུ་ནུག། དེ་སྐབས་དགུང་ཞག་དག་པ་ཅིག་གི་ཧེ་མ་ཐུགས་སྤྲོ་མཛད་དེ་བཞུགས་མི་དང་ཞལ་ཆེམས་ཚུ་ཏེ་ཐོས་བྱུང་ལུ་གསུངས་མི་འདི་ཚུ་དཔྱད་རིས་བཏང་སྟེ་སྦེ་ཕྱག་ཞུ་མི་ཚུ་དང་ཀྲོང་གསར་གྱི་དཔོན་ཁག་ཚུ་སེམས་གཏིང་ལས་ར་འཁྲུལ་སྣང་ལངས་རུང་ཏེ་བྱ་ཐབས་མེད་པར་རང་སོ་གི་ཅི་ཤེས་གང་ཤེས་སྨོན་ལམ་བཏབ་ནི་དང་མ་ཎི་བགྱང་ནི་ཕྱག་འཚལ་མི་དང་སྐོར་ར་རྐྱབ་མི་ཚུ་གིས་སྤུར་ཏེ་བཞུགས་པའི་གི་ཕྱི་རུ་ ཏེ་ཀྲོང་གསར་རབ་སྡེ་གི་ཁ་ཐུག་ལས་ཏེ་ཚོགས་འཁོར་རྒྱ་ཆེན་པོ་བསྐོར་ཡོདཔ་ཨིན་མས། ཚེས་15ལུ་ཏེ་ཀྲོང་གསར་ལས་གདོང་པ་བཀྲ་ཤིས་ཆོས་གླིང་ཕོ་བྲང་བརྒྱུད་དེ་ཞུ་བའི་གི་སྐབས་ལུ་ཏེ་བུམ་ཐང་གི་མི་སེར་རྒན་གཞོན་མེད་པར་གུས་བཏུད་དང་མཐའ་མེད་ཀྱི་མཇལ་ཁ་ཞུ་བར་ཏེ་ལམ་ཁར་འཐོན་ཏེ་སྦེ་བསང་བཏང་མི་དང་ལགཔ་ཐལ་མོ་སྦྱར་ཏེ་སྨོན་ལམ་བཏབ་མི་གྱེན་རིལ་འགྱོ་སྟེ་སྦེ་ངུ་མི་གིས་ཏེ་དམྱལ་བའི་གི་གྲོང་ཁྱེར་ནང་ལུ་ལྷོད་པའི་གི་འགྲོས་བཟུམ་ཐལ་ཏེ་སྦེ་མྱ་ངན་ཆིབས་འདྲེན་གྱིས་ཏེ་ལམ་ཡང་བཀག་ས་ས་སྦེ་སྡོད་ནུག་ཟེར་མས། དེ་སྐབས་ཡོ་ཏོང་ལ་དང་དགེ་རྩ་གཉིས་ལུ་སྐུ་མཆེད་ཨ་ཞེ་ཆོས་སྐྱིད་ཀྱིས་ཏེ་གསོལ་ཇ་དང་གསོལཝ་ཚུ་གྲ་སྒྲིག་གནང་སྟེ་སྦེ་ཏེ་སྐུ་གདུང་དང་མྱ་ངན་ཆིབས་འདྲེན་ཡོད་མི་ཆ་མཉམ་ལུ་དྲངས་ཡོདཔ་ཨིན་མས། དེ་ལས་མྱ་ངན་ཆིབས་འདྲེན་སྐུ་རྗེས་ལུ་མ་ཞུ་བའི་གི་ཧེ་མ་དབང་འདུས་ཆོས་སྒྲོན་ཕོ་བྲང་ནང་གདན་འདྲེན་ཞུ་སྟེ་སྦེ་སྐུ་གདུང་དང་ཆིབས་འདྲེན་ཁ་ལུ་ཡོད་མི་ཚུ་ལུ་གསོལ་ཇ་དང་འབྲས་སིལ་ཚུ་དྲངས་ནུག། སྐུ་གདུང་སྐུ་རྗེས་ཞུ་བའི་གི་ལམ་བར་ན་ལུ་ཏེ་བྱམས་པ་ལྷ་ཁང་ཇོ་བོའི་སྐུ་མདུན་ལུ་མཆོད་འབུལ་མཛད་དེ་མ་གཏོགས་གདན་འདྲེན་མ་ཞུ་ཟེར་སྙན་རབས་ནང་ལུ་བཀོད་ནུག། སྐུ་རྗེས་ལུ་ཕེབས་ཞིནམ་ལས་གུ་རུ་གི་སྒྲུབ་ཕུག་མཚན་བརྒྱད་ལྷ་ཁང་ནང་གདན་དྲངས་ཏེ་སྦེ་ཏེ་མཆོད་འབུལ་དང་ཚོགས་འཁོར་གྱི་རིམ་པ་ཚུ་མཛད་ཞིནམ་ལས་ཏེ་སྤུར་ཁང་ནང་ལུ་གདན་འདྲེན་ཞུ་ཡི་ཟེར་མས། སྤུར་ཁང་དེ་ཡང་ཏེ་གཞལ་ཡས་ཁང་བཟོ་བཀོད་རྣམ་རྒྱལ་ཁང་བཟང་གི་བཀོད་པ་བཤམས་པའི་གི་ཕྱོགས་བཞི་ལུ་མཆོད་ཁང་བཞི་བླ་ཆེན་བཞི་གི་གདན་ལས་ཁྲི་བཞི་བརྩེགས་པའི་གི་ཁར་ལུ་ཏེ་བཀོད་པ་ཚུ་ག་ཅི་ལས་བྱིན་ཆགས་པ་བཟོ་གནང་ཡོདཔ་ཨིན་མས། དེ་ཁར་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཐུགས་བཞེད་དང་འཁྲིལ་ཏེ་ཏེ་སྤུར་སྦྱང་སྐུ་རྗེས་ཐང་ནང་ལུ་ཏེ་གུ་རུ་ལྷ་ཁང་གི་གདོང་ཁར་སྔར་གྱི་ཡབ་མེས་ཚུ་གིས་སྤུར་སྦྱང་མཛད་ས་མཛད་པའི་གི་དོན་ལས་ཏེ་སྤུར་ཁང་གི་ནང་ན་ལུ་ཙན་དན་དཀར་དམར་གྱི་མཆོད་རྟེན་བཞེངས་པའི་གི་ནང་བཞུགས་སུ་གསོལ་ཏེ་སྦེ་ཕྱོགས་བཞི་ལས་གསུང་ཆོས་གནང་མི་ཡང་སྤུ་ན་ཁ་ལས་ཏེ་རྗེ་མཁན་པོ་གིས་དབུ་གཙོས་པའི་གི་གཞུང་གྲྭ་ས་དམངས་དང་རྒྱལ་བ་ཀརྨ་པ་སྐུ་ཕྲེང་16པའི་གི་ཕྱག་ཞུ་སྟེ་ཏེ་རུམ་བཏེག་དགོན་པའི་གི་དགེ་སློང་ཚུ་གཞན་ཡང་ཏེ་ཀྲོང་གསར་དང་དབང་འདུས་ཕོ་བྲང་སྤ་རོ་རིན་པོ་དང་བཀྲ་ཤིས་སྒང་ལྷུན་གྲུབ་རྩེ་ཡི་རབ་སྡེ་ཁག་དང་ཉི་མ་ལུང་དང་ཐར་པ་གླིང་གི་དགོན་སྡེ་གི་ཁག་མང་རབས་ཅིག་ཚོགས་ཏེ་ཏེ་རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་བསྟུན་ཏེ་སྦེ་ཏེ་སྤུར་སྦྱང་རྒྱས་ཤིང་རྒྱསཔ་སྦེ་ཞུ་ནུག། དེ་སྐབས་ཐུགས་གསོ་སྙན་དར་ཕུལ་བར་འབྲུག་གི་བློན་འབངས་དཔོན་ཁག་མང་རབས་ལྷོདཔ་མ་ཚད་མཐུན་ལམ་ཅན་གྱི་ཁྱིམ་མཚེས་ཀྱི་རྒྱལ་ཁབ་ཚུ་ལས་ཏེ་རྒྱ་གར་གྱི་སྲིད་བློན་ཨིན་དི་ར་གྷན་དྷི་མཆོག་དང་ནེ་པཱལ་རྒྱལ་པོའི་གི་སྲས་གཞན་ཡང་རྒྱལ་ཁབ་སོ་སོའི་གི་གཞུང་ཚབ་ཁག་ལ་སོགས་པ་མང་རབས་བྱོན་ཡོདཔ་ཨིན་མས། དེ་སྐབས་བུམ་ཐང་སྡེ་བཞི་དང་མང་སྡེ་ཚོ་བཞི་གི་མི་སེར་གྱིས་གཙོས་པའི་གི་འབངས་མི་སྙན་དར་ཕུལ་བར་འཛོམས་མི་ཚུ་ལུ་ཏེ་མངའ་གསོལ་བཏང་བཞག་དང་ལྟོ་ཁ་ལ་སོགས་པ་ཕངས་མེད་གནང་སྟེ་སྦེ་ཏེ་སྤུར་སྦྱང་མཇུག་བསྡུ་བའི་གི་ནངས་པ་སྐུ་རྗེས་རྡོ་ཟམ་པ་ལུ་ཏེ་སྤུར་ཏེ་གཤགས་ཏེ་སྦེ་ཏེ་སྤུར་སྦྱང་གི་ལས་རིམ་མཇུག་བསྡུ་ནུག། སྙན་རབས་ནང་ལུ་བཀོད་དོ་བཟུམ་ཨིན་པ་ཅིན་གདུང་རིགས་ལས་ཏེ་རིང་བསྲེལ་བྱོན་པའི་ཁར་ལུ་ཏེ་སྤུར་སྦྱང་གི་ཚེ་ནམ་མཁའ་གཡའ་དག་པ་ལ་སོགས་པ་རྟགས་མཚན་ལེ་ཤ་བྱུང་ཡོད་པའི་གི་ཏེ་ལོ་རྒྱུས་འདུག། དེ་ལས་གོང་ལུ་ཏེ་རྒྱལ་བསྟན་གསོ་བའི་གི་ལེའུ་ནང་ལུ་ཞུ་དོ་བཟུམ་ཐིམ་ཕུག་གི་ཀུན་ར་ནང་གི་སྟོན་པའི་གི་སྐུ་མཐོ་ཚད་མ་ཡང་ཏེ་དགོངས་རྫོགས་ཀྱི་ཚུལ་དུ་དགྲ་དང་སྤུ་དང་བཞེངས་པའི་གི་ལཱ་མཇུག་བསྡུ་གནང་བའི་གི་རབ་གནས་ཡང་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་མཆོག་གིས་མཛད་དེ་སྦེ་རབ་གནས་ཁྲུས་པའི་གི་རྟགས་མཚན་ཁྱད་པར་ཅན་ཐོན་ལུགས་སྐྱབས་རྗེ་རིན་པོ་ཆེ་ཏེ་ཁོ་རའི་གི་ཞལ་ལས་སྐུ་སྟོད་བློན་པོ་གཏམ་བཤད་རྒྱ་གར་ལུ་ཏེ་གསུངས་པའི་གི་སྐབས་སྙན་རབས་དྲི་མེད་དྲག་ཤོས་བླམ་གསང་སྔགས་ཤར་མི་གིས་ཏེ་གསལ་ཏོག་ཏོ་གོ་བའི་གི་ལོ་རྒྱུས་བཀོད་ནུག། དེ་ལས་སྔར་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་རིན་པོ་ཆེ་རྒྱལ་བ་ཉི་མ་ལུ་བཀའ་གནང་དོན་འབྲུག་རྒྱལ་ཁབ་ཀྱི་སྟོན་དཔྱིད་སྐུ་རིམ་དང་འདྲཝ་སྦེ་ཏེ་རྒྱལ་ཁབ་ཀྱི་ས་གནས་ཕྱོགས་བཞི་ལུ་མཆོད་རྟེན་ཆེན་པོ་བཞི་དང་ལྟེ་བ་ལུ་ཏེ་ནང་ན་རིགས་གསུམ་མགོན་པོའི་གི་ལྷ་ཁང་དང་ཕྱིའི་སྟོན་དཔྱིད་ཀྱི་རྣམ་པ་འབད་མི་ཅིག་བཞེངས་པའི་གི་རེ་འདོད་ཡོདཔ་ལས་ཏེ་ལཱ་འདི་འགོ་འདྲེན་བླ་མ་ཁྱོད་ཀྱིས་འབད་ཚུགས་ག་ཟེར་བཀའ་གནང་བའི་གི་ལན་ལུ་རིན་པོ་ཆེ་རྒྱལ་བ་ཉི་མ་གིས་ཏེ་འགོ་འདྲེན་ང་ར་གིས་ཕྱག་ཞུ་ཚུགས་རུང་ཏེ་བྱིན་རླབས་ཀྱི་ཁྱད་པར་སྦོམ་ཡོད་ནི་དེ་གིས་ཏེ་འགོ་འདྲེན་མཛད་མི་སྐྱབས་རྗེ་བདུད་འཇོམས་རིན་པོ་ཆེ་བཟུམ་ཅིག་ལུ་ཏེ་གསུངས་པ་ཅིན་དྲག་ཟེར་བའི་གི་ལོ་རྒྱུས་རིན་པོ་ཆེ་ལས་ཏེ་སློབ་ཀུན་བཟང་འཕྲིན་ལས་ཀྱིས་གོ་ནུག། དེ་སྦེ་ཕྱོགས་བཞི་གི་མཆོད་རྟེན་ཆེན་པོ་བཞི་བཞེངས་མ་ཚུགས་རུང་དབུས་ཀྱི་མཆོད་རྟེན་ནང་ན་ལྷ་ཁང་འབད་མི་ཅིག་བཞེངས་པའི་གི་ཏེ་དགོངས་བཞེད་སྐྱབས་རྗེ་བདུད་འཇོམས་རིན་པོ་ཆེ་ལུ་བསྟུན་གྲོས་ཞུ་བའི་གི་སྐབས་ལུ་ཏེ་མཆོད་རྟེན་གྱི་ནང་ན་ལུ་རིགས་གསུམ་མགོན་པོའི་གི་ལྷ་ཁང་ལས་ཏེ་བཀའ་དགོངས་ཕུར་གསུམ་གྱི་ལྷ་ཁང་བཞེངས་པ་ཅིན་ཏེ་འཛམ་གླིང་སྤྱི་ཡི་རྐྱེན་ངན་ཞི་ཐབས་དང་དེ་གི་བར་ཆད་ཞི་ཐབས་ལུ་ཏེ་ནུས་པ་འདི་ཆེ་བའི་གི་དགོངས་འཆར་གསུངས་བཞིན་དུ་དེ་སྦེ་བཞེངས་པའི་གི་ཐུགས་བཞེད་ཡོད་ལུགས་ཏེ་རྒྱལ་ཡུམ་སྐུ་བགྲེས་ལུ་ཏེ་གསུངས་ཡོད་ནི་དེ་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཡུན་རིངམོ་བཞུགས་ལོང་མེད་པར་ཏེ་མཆོད་རྟེན་གྱི་ལཱ་འགོ་བཙུགས་མ་ཚུགསཔ་མཁྱེན་ཏེ་སྦེ་རྒྱལ་ཡུམ་ཕུན་ཚོགས་ཆོས་སྒྲོན་མཆོག་གིས་ཏེ་མངའ་བདག་རྒྱལ་པོའི་གི་བཞེད་དོན་ཕྱིའི་མཆོད་རྟེན་དང་ནང་བཀའ་དགོངས་ཕུར་གསུམ་གྱི་ལྷ་ཁང་དེ་ཏེ་དགོངས་རྫོགས་ཀྱི་ཚུལ་ལུ་བཞེངས་ཡོད་པའི་གི་རྒྱུ་མཚན་དེ་ཨིན་མས། གདུང་སྲས་འཕྲིན་ལས་ནོར་བུ་རིན་པོ་ཆེ་གཤགས་མི་གིས་མཛད་པའི་གི་མཆོད་རྟེན་གྱི་དཀར་ཆག་ནང་ལུ་བརྒྱུད་པ་གསུམ་གྱིས་འཕགས་པའི་བཀའ་དགོངས་ཕུར་གསུམ་གྱི་མཆོད་རྟེན་ཨིན་ཟེར་གསུངས་དོ་བཟུམ་སྦེ་མཆོད་རྟེན་འདིའི་སྐོར་ལས་གདུང་སྲས་རིན་པོ་ཆེ་གཤགས་མི་གིས་བརྩམས་མི་ལུ་གཞི་བཞག་སྟེ་སྦེ་ཏེ་ལོ་རྒྱུས་མདོར་བསྡུས་ཅིག་ཞུ་བ་ཅིན། མཁས་གྲུབ་དབང་པོ་མཁྱེན་བརྩེ་ལྷ་མཆོག་གིས། འདུལ་འཛིན་བསྟན་པའི་ཆུ་འགོ་ཞི་བ་འཚོ། སངས་རྒྱས་གནས་པ་རྩོད་མེད་ཨོ་རྒྱན་རྗེ། རྒྱལ་བསྟན་བྲན་པོར་འབོད་པའི་ལྷའི་མེ་ཏོག། བསྟན་པ་རྒྱ་མཚོ་རྩ་ལག་གསུམ་ལ་འདུད་ཟེར་གསུངས་དོ་བཟུམ་སྦེ་ཏེ་ཆོས་རྒྱལ་ཚངས་པ་ལྷ་ཡི་མེ་ཏོག་གིས་མཁོ་མཐིང་རྣམ་སྣང་སྐུ་རྒྱབ་ལས་གཏེར་ལུ་བཞེས་པའི་གི་བཀའ་བརྒྱད་བདེ་གཤེགས་འདུས་པ་དང་གཏེར་ཆེན་སངས་རྒྱས་གླིང་པ་མཆོག་གིས་པུ་རི་ཕུ་མོ་ཆེ་ནས་ཏེ་གཏེར་ལུ་བཞེས་པའི་གི་བླ་མ་དགོངས་པ་འདུས་པ་ཁྲག་འཐུང་བདེ་མཆོག་གླིང་པ་མཆོག་གིས་མངའ་རིས་སྟག་རྩེ་ཤ་བྲག་ལས་ཏེ་ཕུར་པ་གནམ་ལྕགས་སྤུ་གྲི་རྩ་གསུམ་ཆོས་སྐྱོང་དང་བཅས་པ་གཏེར་ལུ་བཞེས་པའི་གི་བཀའ་དགོངས་ཕུར་གསུམ་གྱི་ལྷ་ཚོགས། སྟེང་འོག་བར་གསུམ་གྱི་ཐོག་ཚད་ནང་ལུ་ཏེ་དཀྱིལ་འཁོར་གྱི་ལྷ་ཚོགས་ག་ར་ཚང་བའི་གི་མཆོད་རྟེན་ཆེན་པོ་འདི་མི་དབང་མངའ་བདག་ཞིང་གཤེགས་མཆོག་གི་དགོངས་རྫོགས་ཀྱི་དོན་ལུ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་བཟོ་བཀོད་མཛད་པའི་གི་ཕྱག་ལཱ་གི་འགོ་འདྲེན་གདུང་སྲས་འཕྲིན་ལས་ནོར་བུ་མཆོག་དང་གཟུངས་གཞུག་གི་ཕྱག་ལཱ་གྲུབ་དབང་བླ་མ་བསོད་ནམས་བཟང་པོ་གསུམ་གྱིས་ཏེ་འགོ་འདྲེན་མཛད་དེ་སྦེ་ཕྱི་ནང་རྟེན་བརྟེན་པར་བཅས་པ་ལེགས་ཤོམ་སྦེ་གྲུབ་པའི་གི་ཏེ་རབ་གནས་ཡང་སྐྱབས་རྗེ་བདུད་འཇོམས་རིན་པོ་ཆེའི་དབུ་བཞུགས་ཀྱི་ཐོག་ལས་གནང་ནི་དེ་གིས་བྱིན་རླབས་ཀྱི་ཆེ་བ་དེའི་གོང་ན་མེདཔ་ཨིན་མས། མཇུག་ར་ཏེ་རྒྱལ་སྲས་ཀྲོང་གསར་དཔོན་སློབ་མཆོག་རྗེ་བཙུན་ཞི་བའི་གི་གསེར་ཁྲི་མངའ་གསོལ་ཞུ་བའི་གི་ལོ་རྒྱུས་མདོར་བསྡུས་ཅིག་སྦེ་བཤད་པ་ཅིན། དེ་ཡང་རང་ལུགས་འདས་ལོ་321་སྤྱི་ལོ་1972ལུ་ཡབ་རྗེ་བཙུན་གསུམ་པ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གློ་བུར་དུ་སྙུང་གཞི་ཐེབས་ཏེ་སྦེ་ཧང་སྟོང་མ་སྐུ་ཞི་བར་གཤེགས་ཡོད་ནི་དེ་གིས་འབངས་འཁོར་ག་ར་མྱ་ངན་གྱིས་ཉེན་ཡོདཔ་ཨིན་མས། རྒྱུ་མཚན་དེ་གིས་སྦེ་ཏེ་འབྲུག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་མགྲིན་གཅིག་གི་ཐོག་ལས་གསོལ་བ་བཏབ་བཞིན་དུ་ཉིན་ཞག་གསུམ་གྱི་ནང་འཁོད་ནང་ལུ་ལྷ་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་17ལས་མ་བཞེས་རུང་ཏེ་རྒྱལ་པོའི་གི་གསོལ་ཁྲི་བདག་གིར་བཞེས་པའི་གི་རྟེན་འབྲེལ་རྩིས་གནང་བའི་གི་ཁྲི་སྟོན་ངོ་མ་ལོ་ངོ་གཉིས་ཀྱི་རྒྱབ་ལས་མ་གཏོགས་ཞུ་མ་ཚུགསཔ་ཨིན་མས། རང་ལུགས་འདས་ལོ་323་སྤྱི་ལོ་1974་སྤྱི་ཟླ་དྲུག་པའི་གི་སྤྱི་ཚེས་2ཀྱི་ཉིནམ་ཏེ་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་གི་དུས་ཚོད་དང་བསྟུན་ཏེ་འབྲུག་རྒྱལ་ཁབ་འདི་ནང་ནམ་ཡང་བྱུང་མ་མྱོང་བའི་གི་གནས་ཚུལ་འཛམ་གླིང་རྒྱལ་ཁབ་ནང་ཁྱབ་མི་འདི་རྗེ་བཙུན་རྒྱལ་མཆོག་བཞི་པ་གསེར་ཁྲི་གུ་མངའ་གསོལ་ཞུ་བའི་གི་མཛད་སྒོ་བརྩི་སྲུང་ཞུ་བའི་སྒང་བྱུང་ནུག། དེ་ཡང་སྤྱི་ལོ་1972ཀྱི་ལོ་ལུ་ཏེ་ཁྲི་སྟོན་རྟེན་འབྲེལ་བརྩི་སྲུང་ཞུ་མི་དེ་གི་ཁྲི་སྟོན་ངོ་མ་ཏེ་སྤྱི་ལོ་1974་སྤྱི་ཟླ་དྲུག་པའི་སྤྱི་ཚེས་2ལས་4ཚུན་ཚོད་ཉིན་གྲངས་གསུམ་གྱི་རིང་ལུ་རྒྱལ་སའི་ལྟེ་བ་ཐིམ་ཕུག་ལུ་སྦེ་བརྩིས་ཡོདཔ་ཨིན་མས། དེ་སྐབས་མཛད་སྒོ་ཉིནམ་དང་པ་བདེ་ཆེན་ཆོས་གླིང་ཕོ་བྲང་ནང་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་མཆོག་གིས་ཏེ་ཚེ་ལ་དབང་བའི་གི་རིག་འཛིན་གྱི་རྒྱལ་ཁ་ཚུད་པའི་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་སྦེ་ཏེ་ཚེ་དབང་གནང་བའི་སྐབས་ལུ་ཏེ་སྐྱབས་རྗེ་རྗེ་མཁན་སྤྲུལ་སྐུ་འཕྲིན་ལས་ལྷུན་གྲུབ་ཞབས་ལས་ལྷ་བསང་བཀྲ་ཤིས་རེ་སྐོང་དང་སྲུང་མའི་གི་གཏང་རག་ཚུ་གནང་སྟེ་སྦེ་ཏེ་དྲོ་པ་ཆུ་ཚོད་9ལས་བདེ་ཆེན་ཆོས་གླིང་ཕོ་བྲང་ལས་རྒྱལ་བློན་སྐུ་འཁོར་བཅས་པ་ཆིབས་གྲལ་བརྩམས་ཏེ་སྦེ་ཏེ་གླང་མཆོག་ཕ་ཁ་ལྷོད་པའི་གི་སྒང་ལས་ཏེ་བཀྲ་ཤིས་ཆོས་རྫོང་ཁ་ཐུག་ལས་རྒྱལ་དྲུང་ཆེན་མོ་དྲག་ཤོས་ཤིང་མགར་བླམ་དང་མི་སེར་མཐུ་དཔོན་དྲག་ཤོས་ཀོ་ལེ་བླམ་གཉིས་ཀྱིས་ཏེ་འགོ་འདྲེན་གྱི་ཐོག་ལས་སྦེ་ཆོས་རྗེ་འབྲུག་པའི་གི་ཆིབས་གྲལ་དང་གསེར་གྲལ་རྒྱས་པ་བསྒྲིགས་ཏེ་སྦེ་བཀྲ་ཤིས་ཆོས་རྫོང་ཁ་ཐུག་བྱོན་པའི་གི་སྐབས་ལུ་ཏེ་སྤུངས་ཐིམ་གྲྭ་ཚང་གི་ཁ་ཐུག་ལས་མཐོ་རིས་དང་བཅས་པའི་གི་བསུ་བ་ཞུ་ཡོདཔ་ཨིན་མས། ཆིབས་གྲལ་བཀྲ་ཤིས་ཆོས་རྫོང་ནང་ལྷོད་དེ་སྦེ་ཏེ་རྒྱལ་པོའི་གི་སྐུ་སྲུང་དམག་མི་ཚུ་གིས་རུ་སྒྲིག་གི་ཏེ་བསུ་ཞུ་བའི་གི་སྐབས་ལུ་ཏེ་འཛམ་གླིང་སྤྱིའི་ལུགས་སྲོལ་དཀྲོག་མདའ་ལན་ཐེངས་31གནམ་སྟོང་དུ་བསྐུལ་བའི་གི་གུས་འདུད་ཞུ་ནི་དང་ཏེ་རྒྱལ་ཁབ་ཀྱི་མཐའ་ཡི་སོ་སོ་ལས་ཆིབས་གྲལ་ཁར་ཡོད་མི་ཕོ་མོ་ཚུ་གིས་ཏེ་ཡུལ་ཕྱོགས་སོ་སོ་གི་གཞས་རིགས་མ་འདྲ་བའི་གི་གཞས་མཇུག་བསྡུ་ནི། དཔའ་བོ་བཞི་གིས་ཏེ་འཛུལ་འཆམ་རྐྱབ་ནི། སེར་སྦྲེང་པ་ཚུ་གིས་མངའ་རིས་ཕབ་པའི་གི་སྐབས་ལུ་ཏེ་དགེ་བའི་གི་མཚན་ལྟས་བཟང་པོ་ལེ་ཤ་བྱུང་ཡོདཔ་ཨིན་མས། དབུ་རྩེ་གུ་ལས་མར་མཐོང་གྲོལ་བྱིན་རླབས་ཅན་བརྐྱངས་མི་དེ་གི་གདོང་ཁ་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་རྗེ་མཁན་རྣམ་གཉིས་ཁྲི་སྟེགས་བཞེངས་པའི་གི་མདུན་ཕྱོགས་ལས་རྒྱལ་པོའི་མགྲོན་གཉེར་དྲག་ཤོས་ཚེ་བརྟན་རྡོ་རྗེ་དང་རྒྱལ་གཟིམ་དྲག་ཤོས་རྡོ་རྗེ་རྒྱལ་མཚན། ཐིམ་ཕུག་རྫོང་བདག་དྲག་ཤོས་དར་གོ་གསུམ་གྱིས་ཏེ་མ་ཆང་ཕྱེ་མ་གི་ཕུད་གཏོར་ཚར་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་མ་ཕེབས་པའི་གི་ཧེ་མ་རྫོང་ནང་ལུ་ཏེ་མངའ་བདག་རིན་པོ་ཆེ་གིས་དུས་རྒྱུན་ཏེ་སྲུང་འཁོར་གནང་སའི་གི་མགོན་ཁང་ནང་ལུ་ཏེ་རྗེ་མཁན་རིན་པོ་ཆེ་དང་མི་དབང་མངའ་བདག་རིན་པོ་ཆེ་རྣམ་གཉིས་ཕེབས་ནུག། དེ་ཁར་ལུ་མི་དབང་མངའ་བདག་རིན་པོ་ཆེ་ཁྲི་ཁེབས་གུ་ལས་སྐུ་ཕྱག་གནང་བའི་གི་སྐབས་ལུ་ཏེ་རྗེ་མཁན་རིན་པོ་ཆེ་སྤུངས་ཐང་མ་ཆེན་སྐུ་མདུན་ལས་ཞུ་བའི་གི་བརྡ་ཐོ་སྣ་ལྔ་མ་ཞུ་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་གནང་ནུག། བཀྲ་ཤིས་མངའ་གསོལ་ཞུ་ས་ལུ་སྐུ་མགྲོན་གཙོ་བོ་སྦེ་ཕེབས་མི་ཏེ་རྒྱ་གར་ལས་སྲིད་འཛིན་བི་བི་གི་རི་སྐུ་ཟླ་གཉིས་དང་དེ་ལས་བང་ག་ལ་དེཤ་ལས་སྲིད་འཛིན་མི་ཧ་མ་དུ་ཧ། ནེ་པཱལ་ལས་རྒྱལ་སྲས་བི་རེན་དྲ་བིར་བི་ཀྲམ་ཤཱ་དེབ། སེམ་ཀྲི་ཤ་རཱཇ་མ་ལཀྵ་མི་དེ་བི་ཤཱ། འབྲས་ལྗོངས་ལས་ཆོས་རྒྱལ་གཞན་ཡང་ཨོསི་ཊེ་ལི་ཡ་དང་ཀེ་ན་ཌ། རྒྱ་ནག། ཧྥ་རན་སི། ཇ་པཱན། ནིའུ་ཛི་ལེནཌ། སིང་ག་པུར། སུའི་ཛར་ལེནཌ། ཡུ་ཀེ། ཡུ་ཨེསི། ར་ཤི་ཡ་རྒྱལ་ཁབ་ཚུ་ནང་ལས་ཏེ་ཆེ་མཐོའི་གི་སྐུ་ཚབ་ཁག་དང་ཏེ་འཛམ་གླིང་སྤྱི་ཚོགས་ལས་སྡེ་སོ་སོ་ནང་ལས་ཏེ་སྐུ་ཚབ་མང་རབས་ཅིག་བྱོན་ཡོདཔ་མ་ཚད་ཏེ་རྒྱལ་བ་ཀརྨ་པ་སྐུ་ཕྲེང་16པ་ལ་སོགས་པའི་གི་བླ་ཆེན་ཚུ་ཡང་བཀྲ་ཤིས་མངའ་གསོལ་གྱི་མཛད་སྒོ་ལུ་ཆིབས་བསྒྱུར་གནང་ཡོད་ནི་དེ་གིས་ཏེ་བཀྲ་ཤིས་ཆོས་རྫོང་གི་རྒྱལ་པོའི་ཕོ་བྲང་ནང་ལུ་རྟེན་འབྲེལ་བརྩི་སྲུང་གི་སྐབས་ལུ་ ཏེ་གོང་གི་སྐུ་དྲིན་ཁག་དང་མ་ཡུམ་དང་རྒྱལ་ཡུམ་དྲན་ཤེས་གཉིས་ཡུམ་ཆོས་དབྱིངས་རྡོ་རྗེ་མཚོ་གིས་གཙོས་པའི་གི་ཏེ་སྐུ་འཁོར་ཁག་དང་གཞུང་གྲྭ་ཚང་གི་སློབ་དཔོན་བཞི་དང་དེ་ལས་བློན་པོ་ལྷན་རྒྱས་བཅས་པ་ཚོགས་ཏེ་གི་སྦེ་ཏེ་ཆུ་ཚོད་8དང་སྐར་མ་45ལས་རྟེན་འབྲེལ་འགོ་བཙུགས་པའི་གི་སྐབས་རྗེ་མཁན་རིན་པོ་ཆེ་གིས་བཀྲ་ཤིས་རྫས་བརྒྱད་དང་རྟགས་བརྒྱད་རྒྱལ་སྲིད་སྣ་བདུན་དང་ནོར་བུ་ཆ་བདུན་ལ་སོགས་པ་ཕུལ་ཏེ་སྦེ་སྐུ་གསུང་ཐུགས་རྟེན་མ་ཕུལ་བའི་གི་ཧེ་མ་རྒྱལ་དྲུང་ཆེན་མོ་དྲག་ཤོས་ཤིང་ཀ་བླམ་གིས་ཏེ་མཎྜལ་གྱི་བཤད་པ་མདོར་བསྡུས་ཅིག་ཞུ་ཡི་ཟེར་མས། དེ་ལས་རྗེ་མཁན་པོ་དང་རྒྱལ་བ་ཀརྨ་པ་མཁྱེན་བརྩེ་རིན་པོ་ཆེ་ཚུ་གིས་དབུ་གཙོས་པའི་གི་བླ་ཆེན་ཁག་དང་རྒྱལ་ཁབ་སོ་སོའི་གི་སྐུ་ཚབ་དང་གཞུང་ཚབ་ཚུ་གིས་ཁྲུས་དང་ཕུལ་ནི་འགོ་བཙུགས་ཡོད་རུང་ཁྲུས་དང་ཕུལ་མི་མཇུག་མ་ཆོད་ནི་དེ་གིས་ཏེ་ཉིན་ཞག་གསུམ་གྱི་རིང་ལུ་དྲོ་པ་ཨ་རྟག་ར་ཁྲུས་དང་ལས་རིམ་ཏེ་བཟོ་དགོཔ་བྱུང་ནུག། ཨིན་ཚེས་གསུམ་གྱི་ཚེ་ལྕང་གླིང་མའི་ཐང་ནང་ལུ་སྦེ་ཏེ་མི་མང་ཡོངས་ཀྱིས་མཛད་སྒོའི་གི་ལས་རིམ་ཨིན་ནི་དེ་གིས་ཏེ་དྲོ་པ་ཆུ་ཚོད་5དང་སྐར་མ་30ལས་ཏེ་མི་མང་ཚོགས་ནི་འགོ་བཙུགས་ཏེ་སྦེ་ཆུ་ཚོད་9དང་སྐར་མ་30ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་ཆོས་རྗེ་འབྲུག་པའི་གི་ཆིབས་གྲལ་སེར་ཕྲེང་རྒྱས་པ་བསྒྲིགས་ཐོག་ལས་ལྕང་གླིང་མའི་ཐང་གི་ཏེ་རྟེན་འབྲེལ་བརྩི་སྲུང་ཞུ་ས་ལུ་ཕེབས་གནང་སྟེ་སྦེ་འབྲུག་གི་རྒྱལ་དར་གཟི་བརྗིད་ཅན་དགུང་དབྱིངས་ལུ་འཕྱར་གནང་བའི་ཁར་ལུ་ཏེ་ཁྲི་སྟེང་ལུ་བྱོན་མི་རྒྱལ་ཁབ་ཡོད་ཚད་ཀྱི་རྒྱལ་དར་ཚུ་ཡང་རྒྱས་བསྒྲིགས་ཏེ་སྦེ་ལྕང་གླིང་མའི་ཐང་གི་ཏེ་ལྟག་ལུ་འཕྱར་ནུག། དེ་སྐབས་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་མི་མང་ལུ་གསུང་བཤད་འགོ་དང་པ་གནང་མི་དེ་ནང་ལུ་མངའ་འབངས་ཡོངས་ཀྱིས་རེ་ལྟོས་ཞུ་བཞིན་དུ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ལྷག་བསམ་རྣམ་དག་གི་སྒོ་ལས་ཏེ་མི་མང་དང་རྒྱལ་ཁབ་ཀྱི་མཐའ་དོན་མཛད་ནི་ཨིན་ཟེར་བའི་དམ་བཅའ་དང་བཅས་པའི་གི་གསུང་བཤད་གནང་མི་དེ་མཇུག་བསྡུ་གནང་ནུག། དེ་སྦེ་གསུང་བཤད་མཇུག་བསྡུ་བའི་གི་འཕྲོ་ལས་ཏེ་དྲག་པོའི་གི་གཙོ་འཛིན་གོང་གླིང་བླམ་རྡོ་རྗེ་གིས་ཕྱག་ཞུ་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་མཆོག་དྲག་ཁག་གསུམ་གྱི་ཏི་སུ་ཞུ་བའི་གི་དོན་ལས་ཏེ་རུ་སྒྲིག་འབད་ཡོད་ས་ལུ་ཏེ་སྤྱན་གཟིགས་གནང་བར་གདན་འདྲེན་ཞུ་བའི་སྐབས་རོལ་དབྱངས་སྙན་འཇེབས་ཅན་གྱི་ཏེ་གླུ་དབྱངས་ལེན་ཐོག་ལས་ཏི་སུ་ཞུ་ནི་དང་དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་བཅུག་ཟེར་བའི་གི་ཏེ་ང་རོ་ལྷང་ལྷང་གི་སྒོ་ལས་ཏེ་དགའ་ལྡན་ལྷ་ཡི་ལོངས་སྤྱོད་ལུ་ཏེ་འདྲེན་ནུས་པའི་གི་བཟའ་བཏུང་འབྱོར་པ་རྒྱ་མཚོ་ཀུན་བཟང་མཆོད་སྤྲིན་གཡོ་བའི་ཐོག་ལས་ཏེ་ལས་རིམ་མཇུག་མ་བསྡུ་བའི་གི་གོང་ལུ་ཏེ་སྐུ་མགྲོན་ཁག་ལུ་ཐུགས་བརྩེ་གསེར་གྱི་རྟགས་མ་ཚུ་གནང་སྟེ་སྦེ་ཏེ་མཇུག་བསྡུ་ཡི་ཟེར་ཞུ་མི་དེ་གིས་ཏེ་འབྲུག་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་རྟོགས་བརྗོད་ཏེ་ཡོངས་སུ་རྫོགས་པ་གསལ་བཤད་ཞུ་ཚརཝ་ཨིན། དེ་དང་གཅིག་ཁར་ལུ་མཇུག་བསྡུ་གི་རྩོམ་འདི་ཞུ་འགྱོ་ཅིག་འབད་བ་ཅིན། སྨན་ལྗོངས་སྐྱེ་དགུར་བདེ་སྐྱིད་དཔལ་སྟེར་ཅིང་། བྱང་ཆུབ་སེམས་དཔའ་རྒྱལ་པོའི་ཆས་སུ་བྱོན། གང་གི་མཛད་བཟང་ནམ་མཁའི་ཕ་མཐའ་བཞིན། ཆ་ཙམ་བློ་ཡི་ཡུལ་དུ་ཤོང་མིན་ན། རྗེས་དྲན་རྟོག་དཔྱོད་བརྩམ་པའང་གད་མོའི་གནས། འདི་སྣང་མ་འོངས་བློ་གསལ་བྱིས་པའི་ཚོགས། སྔར་བྱོན་ལོ་རྒྱུས་གསན་པར་སྤྲོ་རྣམས་ལ། ཕུན་ལས་སྦྱངས་གཏམ་བློ་ཡིས་མ་ལྕོགས་ན། འབད་པར་དུ་མའི་བླང་དོར་མྱོང་བའི་ཚོགས། མཁྱེན་དཔྱོད་ཡངས་པའི་ཚོགས་ལ་བཟོད་པར་གསོལ། སྔོན་མེད་འབྲུག་ཡུལ་གསར་བརྗེའི་རིང་ལུགས་ཐོབ། སྔར་མེད་འབངས་ལ་རང་དབང་བདེ་སྐྱིད་སྤེལ། བླ་མེད་རྒྱལ་པོ་གཞན་ལས་ཁྱད་དུ་འཕགས། ཟླ་མེད་རྒྱལ་པོའི་རྟོགས་བརྗོད་ངོ་མཚར་ཡང་། སྔོན་མེད་དོན་དམ་གསལ་པོར་བཤད་པ་ལ། དབང་མེད་དགོངས་པའི་ཆུ་ཚོགས་དཀྲུག་དོགས་ཀྱིས། རྒྱུ་ཡི་ངག་གི་ལམ་ལས་དྲངས་པ་དང་། རྗེ་ཡི་ཡུལ་ལམ་བསྐྱེད་པ་ཡོངས་བཏུད་ནས། ངལ་བའི་བརྩོན་འདིར་རྣམ་དཀར་མ་མཆིས་ན། འབྲུག་གི་རྒྱལ་གཞིས་ནམ་ཡང་ནུབ་མི་ཤོག། ལགས་སོ། ཏེ་ད་ལྟོ་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་རྒྱལ་རབས་ཀྱི་ཏེ་ལས་རིམ་འདི་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་ལེའུ་34པ་འདི་དེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། འཕྲོ་མཐུད་དེ་སྦེ་ར་ཏེ་རྩ་ཁྲིམས་ཆེན་མོ་གི་ཏེ་ལས་རིམ་འདི་ཕུལ་འོང་ཟེར་ཞུ་ནི། ཏེ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་རྩ་ཚན་28པ་སྲུང་སྐྱོབ་ཀྱི་ཏེ་ལས་རིམ་འདི་ཕུལ་འོང་ཟེར་ཞུ་ནི་ལགས། དེ་ལས་ཆུ་ཚོད་2དང་སྐར་མ་30ལུ་འབདཝ་ད་ཞུ་བ་ཅིན་ད་རུང་ཏེ་འབོད་སྒྲ་འཐེན་ནི་གི་ཏེ་ལས་རིམ་འདི་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཆུ་ཚོད་3ལུ་འབད་བ་ཅིན་རྒེད་འོག་གོང་འཕེལ་གྱི་ཏེ་ལས་རིམ་འདི་ཕུལ་འོང་ཟེར་ཞུ་ནི། ད་རེས་ཀྱི་རྒེད་འོག་གོང་འཕེལ་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་སྟང་སྲིབ་ཀྱི་རྒེད་འོག་ནང་ལུ་ཏེ་ད་ལས་ཕར་མི་སེར་ཚུ་ལུ་ཁག་ཆེ་བའི་གི་གོང་འཕེལ་གྱི་ལས་རིམ་གསརཔ་ག་ཅི་ར་བརྩམ་དགོཔ་ཡོདཔ་ཨིན་ན་ཏེ་སྟང་སྲིབ་ཀྱི་རྒེད་འོག་བདག་སྐྱོང་གི་རྒཔོ་དང་གཅིག་ཁར་ལུ་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི་ཨིན་ལགས། ཆུ་ཚོད་3དང་སྐར་མ་30ལུ་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་ཨིན་ཟེར་ཞུ་ནི། ཏེ་ད་རེས་ཀྱི་ཆོས་ཕྱོགས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་ར་འབད་རུང་འཕྲལ་ལུ་བདེ་ཐབས་དང་ཏེ་ཕུགས་ལུ་བཙན་ཐབས་ཀྱི་དོན་ལུ་གཟའ་སྐར་བལྟ་དགོཔ་གི་སྐོར་ལས་འཁྲབ་སྟོན་གྱི་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི་ལགས། ཏེ་ཆུ་ཚོད་4ལུ་འབད་བ་ཅིན་རྩེད་རིགས་ཀྱི་ལས་རིམ་ཨིན་ཟེར་ཞུ་ནི། ཏེ་ད་རེས་ཀྱི་རྩེད་རིགས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་འབྲུག་མདའ་རྩེད་ཚོགས་པ་ནང་ལུ་ཏེ་ཀམ་པའུནཌ་གི་སློབ་སྟོན་པ་བཀྲ་ཤིས་ཚེ་རིང་དང་གཅིག་ཁར་ལུ་ཏེ་རྒྱལ་ཁབ་ནང་མདའ་རྩེད་ཀྱི་གནས་ཚད་འདི་ག་དེམ་ཅིག་ཁར་ལྷོད་དེ་ཡོདཔ་ཨིན་ན་དང་ཏེ་མདའ་རྩེད་འདི་ག་དེམ་ཅིག་ཡོང་འདྲ་ཡོདཔ་ཨིན་ན་ཏེ་ད་ལས་ཕར་མདའ་རྩེད་འདི་ཏེ་གོང་འཕེལ་གཏང་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ག། དེ་ལས་བཅའ་མར་གཏོགས་ནི་གི་དོན་ལུ་ག་ཅི་ར་འབད་དགོཔ་ཡོདཔ་ཨིན་ན་དེའི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི་ཨིན་ལགས། ཏེ་ཆུ་ཚོད་4དང་སྐར་མ་30ལུ་འབད་བ་ཅིན་ཏེ་ཨ་ལུ་གི་ལས་རིམ་ཨིན་ཟེར་ཞུ་ནི། ཨ་ལུ་གི་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨ་ལུ་འདི་ཚུ་ཏེ་མང་ཤོས་ར་ཆུང་ཀུ་སྒང་ལས་ར་ཏེ་འགྲུལ་འཕྲིན་མོ་བཱའིལ་ནང་ལུ་ཏེ་ཤུགས་ཐལ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འགྲུལ་འཕྲིན་མོ་བཱའིལ་འདི་ཡུན་རིངམོ་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཁོ་ར་གི་ཏེ་སེམས་ཁམས་དང་གཟུགས་ཁམས་ལུ་ཏེ་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན་དེའི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི། ཆུ་ཚོད་5ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཆུ་ཚོད་5དང་སྐར་20ལུ་འབད་བ་ཅིན་གཟའ་སྐར། ཆུ་ཚོད་5དང་སྐར་30ལུ་འབད་བ་ཅིན་འཕྲལ་གྱི་ལས་རིམ་ཨིན་ཟེར་ཞུ་ནི། ཏེ་ད་རེས་ཀྱི་འཕྲལ་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་གླ་འཁོར་གྱི་ཚོང་འབྲེལ་ཚུ་ག་དེ་སྦེ་འགྱོ་དོ་ཡོདཔ་ཨིན་ན་དང་ཏེ་གླ་འཁོར་ལས་བརྟེན་པའི་གི་ཚོང་འབྲེལ་ནང་ལུ་སྟབས་བདེཝ་དང་མ་བདེཝ་གི་དཀའ་ངལ་དང་གདོང་ལེན་འདི་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་དེའི་སྐོར་ལས་ཏེ་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་6ལུ་འབད་བ་ཅིན་ཏེ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་6དང་ཏེ་སྐར་མ་20ལུ་འབད་བ་ཅིན་གཟའ་སྐར། ཆུ་ཚོད་6དང་སྐར་མ་30ལུ་འབད་བ་ཅིན་ལམ་སྲོལ་གྱི་ལས་རིམ་ཨིན་ཟེར་ཞུ་ནི། ཏེ་ད་རེས་ཀྱི་ལམ་སྲོལ་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ཧཱ་རྫོང་ཁག་བཞི་རྒེད་འོག་ཧཱ་རྫོང་ཁག་བཞི་རྒེད་འོག་ཡང་ཐང་སྤྱི་འོག་ནང་ལུ་ཏེ་ལོ་གསུམ་གྱི་བར་ན་ལུ་ཚར་རེ་བརྩི་སྲོལ་ཡོད་པའི་གི་བོན་སྐོར་གྱི་སྐོར་ལས་ཏེ་ལས་རིམ་ཅིག་གསན་ཚུགས་ཟེར་ཞུ་ནི། ཆུ་ཚོད་7ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཆུ་ཚོད་7དང་སྐར་མ་30ལུ་འབད་བ་ཅིན་ཏེ་ཨམ་སྲུ་གི་ལས་རིམ་ཨིན་ཟེར་ཞུ་ནི། ད་རེས་ཀྱི་ཏེ་ཨམ་སྲུ་གི་ལས་རིམ་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་སྨད་འཚོང་དང་འབྲེལ་བའི་གི་ལཱ་འབད་མི་རེ་ཐོནམ་འདྲཝ་ཅིག་འབད་བ་ཅིན་འདི་ལུ་ང་བཅས་ར་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་ར་ཕོགཔ་ཨིན་ན་ཏེ་དེའི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་8ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཆུ་ཚོད་8དང་ཏེ་སྐར་མ་20ལུ་འབད་བ་ཅིན་གཟའ་སྐར། དེ་ལས་ཆུ་ཚོད་8དང་སྐར་མ་30ལུ་འབད་བ་ཅིན་གཟའ་ཉིའི་བྱུང་རབས་ཀྱི་ལས་རིམ་འདི་ཕུལ་འོང་ཟེར་ཞུ་ནི། དེ་ལས་ཆུ་ཚོད་9ལུ་ཏེ་རྒྱང་བསྒྲགས་དངོས་ཟིན་གྱི་ལས་རིམ་འདི་ཚུ་ཏེ་མཇུག་བསྡུ་སྦེ་ཆུ་ཚོད་9ལས་ཏེ་ནངས་པ་དྲོ་པ་ཆུ་ཚོད་6ཚུན་ཚོད་ཀྱི་དེ་རིང་ཁ་ལུ་ཏེ་ད་རེས་ཉིན་མ་གི་དངོས་ཟིན་གྱི་ལས་རིམ་འདི་ཚུ་ག་ར་སྒྲ་བཟུང་འབད་ཞིནམ་ད་ལོག་བསྐྱར་ཞུ་སྦེ་ཕུལ་འོང་ཟེར་ཞུ་ནི། ད་ད་ལྟོ་གི་ལས་རིམ་ནང་ལུ་འབད་བ་ཅིན་ལས་རིམ་ནང་ལུ་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་ཨིན། ཏེ་རྩ་ཁྲིམས་ཆེན་མོ་གི་རྩ་ཚན་28པ་ཏེ་སྲུང་སྐྱོབ་ཀྱི་སྐོར་ལས་ལས་རིམ་ཅིག་གསན་ཚུགས་ཟེར་ཞུ་ནི། རྩ་ཚན་28པ་སྲུང་སྐྱོབ། འབྲུག་རྒྱལ་པོ་མཆོག་དྲག་པོའི་དམག་སྡེ་དང་ཞི་བའི་དཔའ་རྩལ་སྦེ་མངོན་མཐོའི་བཀོད་དཔོན་སྤྱི་ཁྱབ་ཨིན། གཉིས་པ། རྒྱལ་པོའི་སྐུ་སྲུང་དམག་སྡེ་གི་ཁག་འགན་འདི་འབྲུག་རྒྱལ་པོ་མཆོག་གི་སྐུའི་བདེ་སྲུང་གི་དོན་ལུ་ཕྱག་ཕྱི་ཞུ་ནིའི་ཁར་རྒྱལ་གཞུང་འབྲུག་གི་དམག་སྡེ་གི་ཁྱད་རིག་ལྡན་པའི་གཏན་འཇགས་ཀྱི་དྲག་པོའི་དམག་སྡེ་ཅིག་སྦེ་ཕྱག་ཕྱི་ཞུ་ནི་ཨིནམ་ད་དམག་སྡེ་གཉིས་པོ་བདེ་སྲུང་ལུ་འཇིགས་སྐུལ་གྱི་བཟློག་ཐབས་འབྲི་མི་འབྲུག་གི་སྲུང་སྐྱོབ་ཀྱི་སྲོག་ཤིང་ཨིན། གསུམ་པ། རྒྱལ་གཞུང་འབྲུག་གི་འགག་སྡེ་འདི་སྦྱོང་བརྡར་གྲུབ་པའི་སྒྲིག་ཆས་ཅན་གྱི་དམག་སྡེ་ཅིག་ཨིནམ་ལས་ནང་སྲིད་ལྷན་ཁག་འོག་ལུ་སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་ནི་དང་ངན་ལས་སྔོན་འགོག་གི་ཁག་འགན་གཙོ་བོ་བཟུང་ནིའི་ཁར་རྒྱལ་ཁབ་ཀྱི་བདེ་སྲུང་དམག་སྡེ་ཆ་ཤས་གལ་ཆེན་ཅིག་སྦེ་བརྩི་འཇོག་འབད་དགོ། བཞི་པ། སྤྱི་ཚོགས་ཀྱི་ཁྲིམས་ཐོག་རྒྱལ་ཁབ་ཀྱི་སྲུང་སྐྱོབ་མཐའ་བཙན་གྱི་དོན་ལུ་ནཱ་ལེན་མི་སེར་ཚུ་ངེས་པར་མཁོ་བའི་ཞི་བའི་དཔའ་རྩལ་སྦེ་ཞབས་ཏོག་ཞུ་ཐབས་སྒྲིག་ཆོག། ལྔ་པ། རྒྱལ་ཁམས་ཀྱི་རྒྱལ་ཁབ་ཀྱི་བདེ་སྲུང་དང་རྒྱལ་ཁབ་ཀྱི་བདེ་སྐྱིད་ཉེན་སྲུང་འཐབ་ནིའི་དོན་ལུ་འབྲུག་གི་དྲག་དམག་ཚུ་རྒྱུན་སྐྱོང་འཐབ་ནིའི་ཁག་འགན་འབག་དགོ། དྲུག་པ། འབྲུག་གི་རང་གི་སྲུང་སྐྱོབ་ཡང་ན་བདེ་སྲུང་། མངའ་ཁོངས་གཅིག་སྒྲིལ་རང་བཙན་རྒྱུན་སྐྱོང་གི་དོན་ལུ་མ་གཏོགས་ཕྱིའི་རྒྱལ་ཁམས་ཀྱི་རྒྱབ་འགལ་ལུ་དྲག་དམག་སྤྱོད་ནི་མེད། ལགས་སོ། ཏེ་ད་ལྟོ་གི་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་ཏེ་སྲུང་སྐྱོབ་ཀྱི་སྐོར་ལས་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་འཕྲོ་མཐུད་དེ་སྦེ་ར་ཏེ་ས་གནས་ཁ་ལས་ཕར་རྒྱང་བསྒྲགས་ཉན་གཟིགས་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་རྩོམ་པ་པོ་ཟེར་བའི་གི་ཞབས་བྲོ་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཕུལ་དོ་གསན་གནང་ཟེར་ཞུ་ནི། ཏེ་ཞབས་ཏོག་གི་དོན་ལུ་ལཱ་ཁག་སྦེ་འབྲེལ་ཡོད་ཡིག་ཚང་ཚུ་ནང་འགྱོ་མ་དགོ་པར་དུས་འཕྲལ་ལས་འབྲེལ་བ་འཐབ་ཚུགས་པའི་བརྒྱུད་འཕྲིན་ཨང་ཁག་ཆེ་ཏོག་ཏོ་ཚུ་ཞུ་བ་ཅིན་གསོ་བའི་བརྡ་དོན་ལྟེ་བ་བརྒྱུད་འཕྲིན་ཨང་1112། དེ་ལས་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་ནང་ལུ་111དང་ཁྲིམས་འགལ་གྱི་སྙན་ཞུ་རེ་འབད་དགོ་པ་ཅིན་113། མི་སེར་སྡེ་ཚན་ནང་བཟུམ་ཅིག་འབད་བ་ཅིན་བརྒྱུད་འཕྲིན་ཨང་1100། རྐྱེན་ངན་འཛིན་སྐྱོང་ལས་ཁུངས་དང་འབྲེལ་བ་འཐབ་དགོ་པ་ཅིན་བརྒྱུད་འཕྲིན་ཨང་999 ཨིན་པས་ཟེར་ཞུ་ནི། འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་ནི་གི་དོན་ལུ་12500། འབྲུག་བརྒྱུད་འཕྲིན་ནང་འབད་བ་ཅིན་16000། བཀྲ་ཤིས་སེལ་ནང་བཟུམ་ཅིག་འབད་བ་ཅིན་7700 ཚུ་ནང་ལུ་འབྲེལ་བ་འཐབ་དགོ་པས་ཟེར་ཞུ་ནི། དེ་ལས་འབྲུག་གི་དངུལ་ཁང་ནང་ལུ་1095 དང་འབྲུག་རྒྱལ་ཡོངས་དངུལ་ཁང་ཚད་འཛིན་ནང་ལུ་6070། དེ་བཟུམ་སྦེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འབྲེལ་བ་འཐབ་ནི་གི་དོན་ལུ་1098 ཨིན་མས། ད་ལྟོ་ཞུ་མི་བརྒྱུད་འཕྲིན་ཨང་གྲངས་ཚུ་དུས་ཡུན་ཆུ་ཚོད་24གི་རིང་ལུ་འབྲེལ་བ་འཐབ་སྟེ་ཞབས་ཏོག་ཐོབ་ཚུགསཔ་མ་ཚད་འཐུས་ཡང་སྤྲོད་མི་དགོཔ་ཨིན། ལགས་སོ། ད་ལྟོ་ཚེ་རིང་དབྱངས་སྒྲོན་གྱིས་སྐད་ཀྱི་ཐོག་ལས་སྦེ་རྩོམ་པ་པོ་ཟེར་མི་གི་ཞབས་ཁྲ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་སྙན་གསན་ཚར་ཡི་ཟེར་ཞུ་ནི། ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་2དང་ཏེ་སྐར་མ་30་ཏི་ཏི་བརྡུང་སྟེ་ཡོད་ཟེར་ཞུ་ནི། ཏེ་ད་ལྟོ་གི་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་འབོད་སྒྲ་འཐེན་ནི་གི་ཏེ་ལས་རིམ་ཨིན་ཟེར་ཞུ་ནི། ཏེ་ད་རིས་ཀྱི་ད་ཅི་ཏེ་འབོད་སྒྲ་འཐེན་ནི་གི་ལས་རིམ་ནང་ལུ་ཏེ་གོ་སྐབས་ལེན་མ་ཚུགས་མི་ཚུ་གིས་ཏེ་ད་ལྟོ་གོ་སྐབས་ལེན་གནང་སྟེ་གིས་སྦེ་ཏེ་འབོད་སྒྲ་འདི་ཚུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཏེ་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ཕྲང་ཕྲང་ས་ར་བརྒྱུད་འཕྲིན་གནང་མི་འདི་ཚུ་ག་འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་ངོ་སྤྲོད་ཅིག་ལགས། ཧ་ལས་བསོད་ནམས་མ་ཞུ་དོ་ལགས། ཧ་ལས་བསོད་ནམས་དབང་མོ་གཟུགས་བཟང་སྦེ་བཞུགས་ག་ལགས། ཡེ་ལགས། ནཱ་གསུང་མི་ཨ་ཅུ་ག་བུ་ལགས། བསྟན་འཛིན་ནོར་བུ་ཞུ་དོ་ལགས། ལགས་སོ། ཏེ་བསོད་ནམས་ཏེ་ད་ལྟོ་གི་ལས་རིམ་འདི་འབད་བ་ཅིན་འབོད་སྒྲ་འཐེན་ནི་གི་ལས་རིམ་ཨིན། ཏེ་ནཱ་གི་ཁ་ཐུག་ལས་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཅོག་ར་གི་གི་ར་འདྲ་ཡི་ལགས། ལགས་སོ་ལགས། ཨ་ཅུ་གིས་གོ་སྐབས་དང་པ་གནང་མི་འདི་བཀའ་དྲིན་ཆེ་ལགས། ལགས་སོ་ལགས། གོ་སྐབས་ཕུལ་དོ། ཁྱོད་མ་ཁྱོད་རི་ལ་ཤི་ཤི། ཁྱོད་མ་ཁྱོད་རི་ལ་ཤི་ཤི། ཁྱོད་མ་ཁྱོད་རི་གང་ཏེ་ལས་མ་འབད་ནང་ལ་ཅུང་ཟད་ཡོད་ཡོད། ཁྱོད་མ་ཁྱོད་རི་གང་ཏེ་ལས་མ་འབད་ནང་ལ་ཅུང་ཟད་ཡོད་ཡོད། ནེ་ཚེ་འདི་ལས་འབད་གི་མིན་འདུག། ཚེ་འདི་ལས་འབད་གི་མིན་འདུག། ལས་འབད་མིན་འདུག་གི་ས་ཕྲ་མོ་ཤ་ཡི་ནང་ལ་ཅུང་ཟད་ཡོད། ལས་འབད་མིན་འདུག་གི་ས་ཕྲ་མོ་ཤ་ཡི་ནང་ལ་ཅུང་ཟད་ཡོད་ཡོད། ལགས་སོ། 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 བསོད་ནམས་ཀྱི་ཁ་ཐུག་ལས་ཏེ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་བཏོན་གནང་ཡི། དགའ་ཚོར་ཡོད་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་གསུང་དོ་ལགས། ཐིམ་ཕུག་ལས་བཙན་སྐྱོགས་ཞུ་དོ་ལགས། ལགས། ཐིམ་ཕུག་ལས་བཙན་སྐྱོགས་ཞུ་དོ་ལགས། ལགས་སོ། སློབ་དཔོན་བཙན་སྐྱོགས་ཏེ་གཟུགས་བཟང་སྦེ་བཞུགས་ག་ལགས། ཡོད་ལགས། ནཱ་ལེགས་ཤོམ་སྦེ་བཞུགས་ཡོད་ལགས། ལགས། ད་རེས་སྐབས་ཅིག་འདི་དགའ་ཏོག་ཏོ་སྦེ་ཡོད་ལགས། ཏེ་འདི་དང་གཅིག་ཁར་ལུ་ད་ལྟོ་འབོད་སྒྲ་འཐེན་ནི་གི་ལས་རིམ་ནང་ལུ་སློབ་དཔོན་བཙན་སྐྱོགས་ཁ་ཐུག་ལས་ཏེ་འབོད་སྒྲ་ཅིག་འཐེན་གནང་བ་ཤོག་ལགས། ལགས་ལགས་ལགས། ཕྱོགས་ལས་རྣམ་པར་རྒྱལ་བའི་བདེ་བ་ཆེན་པོའི་ཕོ་བྲང་། དྲིན་ཅན་བླ་མ་ངག་དབང་རྣམ་རྒྱལ་ཞིང་ན་དགའ་བའི་མོ་སྐྱིད་པའི་མོ། དགའ་བའི་མོ་སྐྱིད་པའི་མོ། དགའ་ ཕུན་སུམ་ཚོགས་པ་ནམ་ཡང་འགྱུར་བ་མེད་པར་ཤོག། དགའ་སྐྱིད་ཕུན་སུམ་ཚོགས་པ་ནམ་ཡང་འགྱུར་བ་མེད་པར་ཤོག། ལགས་སོ་ལགས་ལགས། ལགས་སོ། ཏེ་སློབ་དཔོན་བཙན་སྐྱོགས་ཁ་ཐུག་ལས་ཏེ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཐོན་གནང་ཡི། དགའ་ཚོར་ཡོད་ལགས། ལགས་སོ་ལགས། གོ་གནང་འདི་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ནུ་གཅུང་རྡོ་སྡེ་ནང་ལས་ཨའུ་དངོས་གྲུབ་ཨིན་ལགས། ལགས་སོ། ཨའུ་དངོས་གྲུབ་ག་དེ་སྦེ་བཞུགས་ཡི་ལགས། ཡོད་ལགས། ལེགས་ཤོམ་སྦེ་ར་ཡོད། ཏེ་ཚ་དྲོད་མ་གི་ཨ་ཙི་ཙི་ད་རེས་སྐབས་ཅིག་ཁར་ཏེ་ཐོནམ་སྦེ་མ་གཏོགས་གཞན་ལེགས་ཤོམ་སྦེ་ར་ཡོད་ཟེར་ཞུ་གེ། ནཱ་ནུ་གཅུང་སྐུ་ཁམས་བཟང་སྦེ་བཞུགས་ཡི་ག་ལགས། ཡོད་ལགས། ཨའུ་དངོས་གྲུབ་ཏེ་ད་རེས་སྐབས་ཅིག་ཏེ་དགའ་ཏོག་ཏོ་སྦེ་ར་ཡོད་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ཨའུ་དངོས་གྲུབ་ད་རེས་སྐབས་ཅིག་སྐུ་གཟུགས་ཨ་ཙི་མ་བདེཝ་ཨིན་མས་སྨོ་ཤིག་ལགས། ཚ་དྲོད་ཅིག་ཨིན་ལགས། ཏེ་ད་ཚ་དྲོད་འདི་ཏེ་ད་ན་བའི་གྲངས་སུ་ཏེ་མ་འོང་མེན་ན་ལགས། དང་ཕུ་ལས་ར་ཏེ་ཡུདཔ་ཐེངས་ཅིག་དྲག་ནི་ཡོདཔ་སྨོ་ཤིག་ལགས། ལགས། ཏེ་སྨན་དང་ཆུ་ཚོད་འདི་ཚུ་རྩ་འགེངས་སྦེ་ར་བཞེས་དོ་ག་ལགས། ད་དེ་ཚུ་ཏེ་ད་ཁྱིམ་ནང་གི་སྨན་བཅོས་དེ་ར་དེ་ལས་སྨན་ཁང་ནང་ལས་སྨན་དེ་ར་སྦེ་ཏེ་དེ་སྦེ་ར་འབད་དོ་ཟེར་ཞུ་གེ་ལགས། ནུ་གཅུང་གསུང་དོ་བཟུམ་སྦེ། ལགས་སོ་ལགས། ཏེ་འཕྲལ་དང་འཕྲལ་ར་དྲག་ཚུགས་པའི་གི་རེ་བ་ཡོད་མས་ལགས། ལགས་སོ། ནུ་གཅུང་གིས་སྨོན་ལམ་དེ་སྦེ་བཏབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་ད་རེས་སྐབས་ཅིག་ཁར་ཏེ་ཞག་བཞི་ལྔ་ཅིག་འགྱོ་ཡི། ཏེ་ཞབས་ཁྲ་སྐད་འཐེན་ནི་མེད་ལགས། གླིངམ་ནཱ་སྦེ་ཕུལ་དོ་ལགས། གླིངམ་ཐུང་ཀུ་ཅིག་ཕུལ་གེ་ལགས། ལགས་སོ་ལགས། ལགས་སོ། གོ་སྐབས་ཕུལ་དོ་ལགས། ལགས་སོ་ལགས། ཤ་རི་རྩེ་ལས་བྱོན་པ་ཟེར་མི་འདི་ཕུལ་གེ་ལགས། ལགས་ལགས། ལགས་སོ་ལགས། བཀའ་དྲིན་ཆེ་ནུ་གཅུང་། ལགས་སོ། ཨའུ་དངོས་གྲུབ་ཏེ་ཁྱོད་ར་ཨ་ཙི་ཅིག་སྐུ་གཟུགས་བདེ་ཏོག་ཏོ་ཅིག་མེད་དེ་ར་འབད་རུང་ཁྱོད་ར་གི་ཏེ་གསུང་ཚབ་ལུ་གླིངམ་གི་ཐོག་ལས་ཏེ་ག་ནི་བ་ཧན་ཏོང་ཏོ་སྦེ་བཏོན་གནང་ཡི། དགའ་ཚོར་ཡོད་ལགས། ལགས་སོ་ལགས། ཏེ་ད་ཅི་ཏེ་ད་རིས་ཁ་འཐེན་ནང་ཡང་བཅའ་མར་གཏོགས་མ་ཚུགས། ཏེ་ད་ཞབས་ཁྲ་འཐེན་ས་ཕར་ལས་ཚུར་ཏེ་ད་ལྟ་བུ་ད་ཞབས་ཁྲ་ལུ་ཏེ་ངེ་གི་སྐད་ལུ་དགའ་མི་ཏེ་ཞབས་ཁྲ་འཐེན་གནང་ཟེར་ཞུ་བ་ཕུལ་ནི་ཡོད། ཏེ་དེ་ཚུ་གོ་མ་ཁྲེལ་ཏེ་མ་གླིངམ་ནང་ལས་ཕུལ་དོ་ཞུ་གེ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ཏེ་ཤུལ་མམ་གི་ནང་ལུ་ཁྱོད་ར་ལེགས་ཤོམ་སྦེ་དྲག་སྟེ་གི་སྦེ་ཏེ་བཅའ་མར་གཏོགས་ཏེ་གི་སྦེ་འཐེན་གནང་འོང་མནོ་བའི་གི་རེ་བ་ཡོད་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། དེ་སྦེ། སྐུ་གཟུགས་བཟང་པོ། ཏེ་ནཱ་གི་ངོ་སྤྲོད་ཅིག་ལགས། བཀྲ་ཤིས་སྒང་ལས་ཚོགས་སྐྱིད་སྒྲོལ་ཞུ་དོ། བཀྲ་ཤིས་སྒང་ལས་ཚོགས་སྐྱིད་སྒྲོལ། ཏེ་གཟུགས་བཟང་སྦེ་བཞུགས་ག་ལགས། ཡོད་ལགས། ལེགས་སྦེ་ཏེ་ཅིག་སྦེ་ཚ་དྲོད་བཏབ་དོ་བཟུམ་དྲག་དོ་བཟུམ་ཉལ་ས་ཅིག་སྦེ་ར་ཡོད་ལགས། ལེགས་སྦེ་གཟུགས་བཟང་སྦེ་བཞུགས་ནུག་སྨོ་ལགས། ཡོད་ལགས། ཚོགས་སྐྱིད་ཏེ་ད་རེས་སྐབས་ཅིག་ཏེ་དགའ་ཏོག་ཏོ་སྦེ་ཡོད་ལགས། ཏེ་ཚོགས་སྐྱིད་དང་ཞག་ལས་ར་ཚ་རིམས་ཀྱིས་ཨ་ཙི་ཅིག་སྐུ་སྙུང་སུ་ཅིག་ཨིན་ཟེར་སླབ་སྟེ་ཏེ་ད་ལྟོ་ཡང་ཏེ་མ་དྲག་པར་ཡོད་པས་སྨོ་ཤིག་ལགས། ལེགས་ཤོམ་སྦེ། དྲག་པའི་ཚོར་མིན་ནུག་ལགས། ཏེ་ད་བཏབ་དོ་བཟུམ་ཨ་ཙི་དྲག་དོ་བཟུམ་ཨ་ནེ་སྦེ་ར་སྡོདཔ་མས་ལགས། ལགས། ཨིན་རུང་ཏེ་ད་ལྟོ་མ་པ་ནཱ་གིས་གསུང་མི་འདི་ཧིང་སངས་ས་གོ་ཚུགས་ཡི་ལགས། ཏེ་ཨིན་རུང་ཏེ་ནཱ་གིས་ཏེ་ག་ནི་བ་ཧན་ཏོང་ཏོ་སྦེ་འཐེན་གནང་ནི་བཟུམ་ཅིག་སྦེ་ར་ཚོརཝ་མས་ལགས། ཏེ་འཐེན་པ་ཤོག་ལགས། དེ་སྦེ་ལས་ཅིག་ཞུ་ནི་སྦེ་ཨིན་ས་ཏེ་དེ་སྦེ། ད་ལྟོ་མ་པ་ད་གོ་སྐབས་འདི་ཏེ་ནཱ་བུ་ལུ་ཕུལ་གེ་ལགས། ཏེ་ང་གིས་ད་མ་མཇུག་ལུ་དུས་ཚོད་ཡོད་པས་སྦེ་ཡང་ཅིན་ཏེ་ཤུལ་མམ་གི་ནང་ལུ་ཕུལ་གེ། བཏུབ་ག་ལགས། ད་ལྟོ་འཐེན་གནང་མི་ཚུགས་ཡ་ལགས་དེ་སྦེ། ད་ལྟོ་ཏེ་གོ་སྐབས་ཏེ་ནཱ་དང་ཏེ་ནཱ་གི་རྒྱབ་ལས་ད་རུང་ཏེ་གོ་སྐབས་ལེན་མི་ཚར་ཚུགས་མ་ཚུགས་སྦེ་ཡོདཔ་ད་ལུ་གོ་སྐབས་ང་གིས་ལེན་ད་པ་ཅིན་ཏེ་རོགས་གོ་སྐབས་མ་ཐོབ་པར་ལུས་ནི་གི་ཉེན་ཁ་སྦོམ་སྦེ་ར་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་དང་ནཱ་ འདྲ་བའི་གི་ཏེ་བརྒྱུད་འཕྲིན་གནང་མི་འདི་ཚུ་ལུ་གོ་སྐབས་ཕུལ་གེ། བཏུབ་ག་ལགས། ད་ལྟོ་འགོ་དང་པ་ར། ལགས་སོ། ད་མ་འཇུ་དོ་ཏེ་ཐོན་གནང་བཏུབ་ག་ལགས་ལགས། ལགས་སོ་ལགས། ཏེ་ད་མ་གོ་སྐབས་ལེན་མི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་གི་ཁ་ཐུག་ལས་ཕུལ་གེ། བཏུབ་ག་ལགས། ལགས་སོ་ལགས། ཨ་ནཱ་ཆ་རོགས་ཅིག་གིས་ད་ཅི་ཆ་རོགས་བསྟན་རྒྱས་ལ་མི་ཅིག་གིས་ཞབས་ཁྲ་འཐེན་དགོ་པས། ཏེ་གསུང་གནང་སྟེ་ད་ཐུང་ཀུ་ཅིག་འཐེན་ད་གེ་དེ་སྦེ། ལགས་སོ་ལགས། འཐེན་པ་ཤོག་ལགས། ལུ་ཐ་ལ་ཐ་ལ་ཡ་ཐ་ལ་རེ་ཡ། ལུ་མི་ལུ་མོ་ལུ་ལ་ལེ་ལ། ཐ་པེ་མི་ཐ་ལ་ཡ་སི་ཅི་ལུ་ལ། སི་འདི་ས་ཤི་ངོ་རང་མ་ཤེས་ལ། ཤི་འདི་སོ་ཤི་ངོ་ཡ་ཤི་སེ་མོ་ཡ། ཤི་འདི་ས་པི་ཤི་འདི་ས་པི་ཤི་འདི་ས་སེ་འདི་ལོ་ལོ་ལ། ཤི་འདི་གི་ས་བ་ཡ་ཏ་ཤི་དུ་ལ། ཏ་འདི་སོ་ཏ་ངོ་རང་མ་ཤེས་ལ། ཏ་འདི་སོ་ཏ་ངོ་ཡ་ཤི་སེ་མོ་ཡ། ཏ་འདི་སོ་ཏ་ན་ཏི་ཏ་མེ་ལ། ལོ་ཐ་ལ་ཐ་ལ་ཡ་ཐ་ལ་རེ་ཡ། ལོ་མི་ལོ་མོ་ལོ་ལ་རེ་ལ། ལགས་སོ། དེ་གི་བར་ན་ལས་ཕི་ཡ་སི་ཡ་མ་བི་ཡ་སི་ལ་ཁོང་། ལགས་སོ། ཚོགས་ཀྱི་ཏེ་ཁྱོད་ར་མ་པ་ཚ་རིམས་ཀྱི་ཏེ་སྐུ་སྙུང་དུ་འབུལ་ཟེར་འདི་འདི་མེན་པས་ས་ལགས། དེ་ག་ཅི་ཚ་རིམས་ཀྱི་སྦེ་ཨ་ནི་སྦེ་ཡོད་ལགས། དེ་སྦེ་བར་ན་ལས་ཀྱི་དབུ་ལས་ནི་ན་གནམ་མེད་ས་མེད་ནི་དཀའ་ངལ་ཅིག་ཨིན་ན། ལགས་སོ་ལགས་སོ། ཨིན་ཏེ་ར་འབད་རུང་ཁྱོད་རའི་ཁ་ཐུག་ལས་ཏེ་ག་ནི་བ་ཧན་ཏོང་ཏོ་སྦེ་ཁྱོད་ར་གིས་ལགས། གོ་སྐབས་གནངམ་ལུ་བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ལགས་སོ། དེ་དང་གཅིག་ཁར་ལུ་ཏེ་ས་གནས་ག་ལས་ཕར་རྒྱང་བསྒྲགས་ཉན་གསན་མི་ཚུ་ཏེ་ཐུགས་སྤྲོ་བོ་བྱུང་ནི་གི་དོན་ལུ་ཚེ་རིང་དབང་གྲགས་ཀྱིས་སྐད་ཀྱི་ཐོག་ལས་སྦེ་ཏེ་ཨ་ཞེ་སྐུ་གཟུགས་ཙ་རི་ཟེར་མི་གི་འབོད་སྒྲ་ཧན་ཏོང་ཏོ་སྦེ་ཕུལ་དོ་ཟེར་གནང་ཟེར་ཞུ་ནི། ལགས་སོ། ཏེ་ད་ལྟོ་ཚེ་རིང་དབང་གྲགས་དང་དེ་ཤི་པདྨ་རྒྱལ་གྱི་ཐོག་ལས་སྦེ་ཏེ་ཨ་ཞེ་སྐུ་གཟུགས་ཚར་རེ་ཟེར་མི་གི་འབོད་སྒྲ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་གསན་ཚར་ཡི་ཟེར་ཞུ་ནི། འཕྲོ་མཐུད་དེ་སྦེ་ར་ཏེ་བརྒྱུད་འཕྲིན་གནང་མི་འདི་ཚུ་གཅིག་ཁར་འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། རྗེ་མི་ནང་ལས་རྡོ་རྗེ་ཞུ་དོ་ལགས། ལགས་སོ། སློབ་དཔོན་རྡོ་རྗེ་གཟུགས་བཟང་སྦེ་བཞུགས་ག་ལགས། ལེགས་ཤོམ་ར་ཡོད་ཟེར་ཞུ་དོ་ལགས། ལགས་སོ། ཏེ་ད་ལྟོ་འབད་བ་ཅིན་ག་ཅི་ར་སྡོད་དོ་ལགས་སློབ་དཔོན། ད་ལྟོ་འབད་བ་ཅིན་ཉིནམ་གི་ལྟོ་ཟ་ཡོད་ལགས། ལགས་སོ་ལགས་སོ། སློབ་དཔོན་ཏེ་ཉིནམ་གི་ལྟོ་ཟ་ཚརཝ་ཅིག་ར་ཏེ་སློབ་དཔོན་གྱི་ཁ་ཐུག་ལས་འབོད་སྒྲ་འདི་ག་ནི་བ་ཧིང་ཏོག་ཏོ་ཅིག་ཕྱོགས་སྒྲིག་གི་སྐད་ར་འདྲ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་སློབ་དཔོན་ལུ་གོ་སྐབས་ཕུལ་དོ་ལགས། ཏེ་ག་ར་འདུག། ལགས། སློབ་དཔོན་གྱིས་ཨ་ནི་གསུང་སྐད་ཨ་ཙི་ཅིག་ཡར་སེང་སྟེ་སྦེ་གསུང་གནང་ལགས། ཧིང་སངས་ས་ཅིག་གོ་མི་ཚུགས་པས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གོ་ཡི་ལགས། ལགས་ལགས། གོ་ཡི་ལགས། གོ་ཡི། ལགས་སོ། སློབ་དཔོན་རྡོ་རྗེ་ཏེ་ག་ནི་བ་ཧན་ཏོང་ཏོ་སྦེ་ཏེ་ཁྱོད་ར་གི་སྙན་ཆ་སྒྲ་སྙན་དང་གཅིག་ཁར་ལུ་འཐེན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་སྒྲ་སྙན་འདི་ད་ཤོང་གི་ལེགས་ཤོམ་ཅིག་བྱུང་མ་བཏུབ་ཟེར་ཞུ་ནི་ལགས། ལགས་སོ། ཏེ་སློབ་དཔོན་རྡོ་རྗེ་ཧེ་མ་གསུང་སྐད་འགྲན་བསྡུར་ནང་ལས་ཕར་བཅའ་མར་གཏོགས་ཡི་ག་ལགས་ནཱ་གིས། གསུང་སྐད་འགྲན་བསྡུར་ནང་མ་བཅུག་ལགས། ལགས་སོ། ནཱ་གི་གསུང་སྐད་འདི་ཏེ་ཧེ་མ་ལས་ནཱ་ཏེ་ར་གོ་གོ་བཟུམ་ཅིག་སྦེ་ཏེ་ཚོར་མས་ས་ལགས། ང་ཧེ་མ་རྒྱང་བསྒྲགས་ལས་ཁུངས་ནང་ཏེ་ཚར་གཉིས་གསུམ་ཅིག་ཧེ་མ་ལྷོད་ཅི་ཟེར་ཞུ་ནི་ལགས། ལགས་ལགས། མ་པ་ཅིག་འདི་ཏེ་ནཱ་གི་གསུང་སྐད་འདི་སློབ་དཔོན་ཡེ་ཤེས་དབང་ཕྱུག་བཟུམ་སྦེ་ག་ནི་བ་ཧན་ཏོང་ཏོ་ཡོད་ནི་འདི་གིས་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས། དེ་སྦེ་གསུང་གནང་མི་འདི་ལུ། ལགས་སོ། ཏེ་ནཱ་གི་གསུང་སྐད་འདི་སློབ་དཔོན་ཡེ་ཤེས་དབང་ཕྱུག་གི་ཏེ་གསུང་སྐད་དང་ཏེ་ངོ་ར་འཛིན་ནི་མས་མས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ག་ཅི་རེ། སློབ་དཔོན་དངོས་གྲུབ་རྡོ་རྗེ་བུ་བི་བི་ཨེསི་ནང་བཞུགས་པའི་སྐབས་ལུ་ང་ཚར་གཅིག་ཕར་རྒྱང་བསྒྲགས་ལས་ཁུངས་ནང་ལུ་ཞབས་ཁྲ་འཐེན་སྦེ་ཚར་གཅིག་ལྷོད་ཅི་ལགས། ལགས་ལགས་ལགས་ལགས། ཏེ་ག་ཅི་རེ་ཏེ་སློབ་དཔོན་ཁ་ཐུག་ལས་བཅའ་མར་གཏོགས་ཏེ་གིས་སྦེ་ཏེ་ག་ནི་བ་ཧན་ཏོང་ཏོ་སྦེ་འཐེན་གནང་མི་འདི་ལུ་ག་ཅི་ཏེ་དགའ་ཚོར་ཡོད་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལགས་ལགས་སོ། སྐུ་གཟུགས་བཟང་པོ། ཨོ་ཡང་བསྐྱར་དུ་ཨོ་དངོས་གྲུབ་ཚར་གཅིག་ལགས། ལགས་སོ་ལགས། ཨོ་དངོས་གྲུབ་ཏེ་ཡང་བསྐྱར་དུ་ཏེ་གོ་སྐབས་ལེན་ཏེ་གིས་སྦེ་ཨོ་གི་ཁ་ཐུག་ལས་འཕྲོ་ནང་ལས་སྦེ་ཨིན་ན་ལགས། ཨོ་ད་སྐད་འདི་མ་པ་ལས་འཐེན་མི་ཚུགས་པས། གླིངམ་ནང་ལུ་ཏེ་རྒྱལཔོ་གེ་སར་བྱང་ལུ་བྱོན་མ་ཟེར་མི་སྟོང་སྐུ་ཅིག་ཕུལ་ནི་སྦེ་ཨིན་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ཏེ་ག་ཅི་དེ་ཧན་ཏོང་ཏོ་སྦེ་ཕུལ་གནང་མི་